ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། མི་ཚུ་གིས་ཕོ་མོ་གི་དབྱེ་བ་གི་མནོ་ལུགས་དང་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་མེད་མི་ལུ་བརྟེན་ཏེ་འབྲུག་པའི་ཨམ་སྲུ་ཚུ་སྤྱི་ཚོགས་ཀྱི་བཙག་འཐུ་ཚུ་ནང་ལུ་གྲལ་ཁར་གཏོགས་ནི་ལས་སེམས་ཤུགས་ཉམས་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱིར་བཏང་བཙག་འཐུ་ནང་ལུ་དོ་འགྲན་འབད་མི་བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོའི་ཚོགས་པ་གིས་བཤད་དེ་ཡོདཔ་ད་ད་རེས་ཚོགས་པ་གཉིས་ནང་ལུ་ཨམ་སྲུ་གི་འདེམས་ངོ་གསུམ་གསུམ་ལས་བརྒལ་མེདཔ་ཨིན་མས། མ་གཞི་ཕོ་མོའི་དབྱེ་བ་གི་ཐད་ཁར་ལུ་མི་ཚུ་ལུ་གོ་བརྡ་ཚུ་སྤེལ་ཏེ་ར་ཡོད་རུང་ཁྱད་པར་འདི་ཆགས་ཏེ་ར་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པའི་ཨམ་སྲུ་འདེམས་ངོ་ཡང་མོང་སྒར་རྫོང་ཁག་སྐྱེངས་མཁར་ཝེ་རིང་ལ་འདེམས་ཁོངས་ནང་ལས་རྡོ་རྗེ་དབང་མོ་དང་བུམ་ཐང་རྫོང་ཁག་ཆུ་མིག་ཨུ་ར་འདེམས་ཁོངས་ནང་ལས་ཚེ་རིང་ལྷ་སྒྲོན་དེ་ལས་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་ཨོ་རྒྱན་སྒྲོལ་མ་ཚུ་ཨིན་མས། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པའི་ཨམ་སྲུ་འདེམས་ངོ་ཚུ་ཡང་བསམ་རྩེ་རྫོང་ཁག་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་དྲིན་དཔལ་ཐར་པ་དང་བཀྲ་ཤིས་སྒང་རྫོང་ཁག་ཁྲིམས་ཤིང་འདེམས་ཁོངས་ནང་ལས་རྡོ་རྗེ་ཆོས་སྒྲོན་དེ་ལས་པདྨ་དགའ་ཚལ་རྫོང་ཁག་ཁ་རི་གཡུ་རུང་འདེམས་ཁོངས་ནང་ལས་ལེགས་ལྡན་བཟང་མོ་ཚུ་ཨིན་མས། དེ་ཡང་སྤྱི་ལོ་2018ལུ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་10གྱིས་དོ་འགྲན་འབད་མི་དང་ཕྱདཔ་ད་ད་རེས་ཀྱི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་འདི་མར་ཕབ་སོང་སྟེ་འདུག། དེ་དང་གཅིག་ཁར་དྲག་ཤོས་བདེ་ཆེན་དབང་མོ་གིས་གསུངས་མི་ནང་འབྲུག་ལུ་སྲིད་དོན་ནང་ཨམ་སྲུ་མང་སུ་ཅིག་སྦེ་གྲལ་ཁར་གཏོགས་བཅུག་ནི་གི་དོན་ལས་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་བསྐྱེད་དགོཔ་འདུག་ཟེར་ཨིན་མས། ཏེ་དྲག་ཤོས་མོ་ར་ཧེ་མ་སྲིད་ཚོགས་ནང་གྲལ་ཁར་གཏོགས་མི་ཅིག་ཨིན་མས། Mentorships are equally important to mentor, to bring together. བསླབ་སྟོན་བྱིན་ནི་འདི་ཁག་ཆེ་ཤོས་ཅིག་ཨིན། དེ་ཡང་མི་ཚུ་གཅིག་ཁར་འཛོམས་བཅུག་ཞིནམ་ལས་གྲལ་འཛོམས་ནང་ལུ་གྲལ་ཁར་གཏོགས་ཏེ་དེ་ལས་གནས་སྐབས་སུ་བརྗེ་སོར་འབད་དེ་ཐབས་ལམ་ཚུ་སྟོན་ཚུགས། དེ་གིས་སྦེ་ང་གིས་སྲིད་ནང་ལུ་བཅའ་མར་གཏོགས་ནི་འདི་ཁག་ཆེ་ཟེར་མནོཝ་མས། ཏེ་ང་བཅས་ཨམ་སྲུ་ཚུ་གི་ནང་དུ་མཉམ་འབྲེལ་དགོཔ་མ་ཚད་ང་བཅས་ཨམ་སྲུ་ཚུ་གིས་ཕོ་སྐྱེས་དང་འདྲན་འདྲ་འབད་ཚུགས་ཟེར་མི་ཡིད་ཆེས་བསྐྱེད་མི་དགོ་པས། People to believe that women can do what men can do. དེ་བཟུམ་སྦེ་རྣམ་རྒྱལ་བཟངམོ་གིས་སླབ་མི་ནང་ད་རེས་ཀྱི་སྤྱིར་བཏང་བཙག་འཐུ་ནང་སྲིད་ཚོགས་རེ་རེ་ནང་ཨམ་སྲུ་འདེམས་ངོ་གསུམ་ལས་བརྒལ་མེདཔ་ལས་སྤྱི་ཚོགས་ཀྱི་ཆ་འཇོག་འབད་མི་གྲོས་ཐག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཏེ་མོ་ར་ཕོ་མོའི་དབྱེ་བ་ལུ་བརྩོན་ཤུགས་བསྐྱེད་མི་ཅིག་ཨིན་མས། I think that it will be a huge challenge, especially because in this round we only have six women, right? Three from each party. ང་གིས་བལྟ་བ་ཅིན་ད་རེས་ཀྱི་བཙག་འཐུ་ནང་སྲིད་དོན་ཚོགས་པ་རེ་ནང་ལས་ཨམ་སྲུའི་འདེམས་ངོ་གསུམ་གསུམ་ལས་བརྒལ་མིན་འདུག། ཏེ་སྤྱི་ཚོགས་ནང་ལུ་འདེམས་སྤྱི་47ནང་ལས་ཨམ་སྲུ་གསུམ་འདི་འདྲ་མཉམ་མིན་འདུག། དེ་ཡང་སྤྱི་ཚོགས་ནང་ཁག་ཆེ་བའི་གནད་དོན་དང་རྒྱལ་ཡོངས་ཀྱི་གནས་ཚད་ཁར་ལུ་གྲལ་ཁར་གཏོགས་མི་ཨམ་སྲུ་གསུམ་ལས་བརྒལ་མེདཔ་ལས་དེ་གིས་གྲོས་ཐག་བཅད་ནི་གི་ནང་ལུ་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་མནོ་སྟེ་དོགས་པ་སྦོམ་སྦེ་ར་ཡོད། Women don't see things as men do, and men don't see things as women do. We're just wired very differently. ད་རུང་མོ་གིས་སླབ་མི་ནང་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུ་གི་གྱངས་ཁ་ཚུ་མང་སུ་སྦེ་འོང་བཅུག་ནི་གི་དོན་ལས་སེམས་ཤུགས་མཐུན་རྐྱེན་ཚུ་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་སྤྱིར་བཏང་བཙག་འཐུ་ནང་དོ་འགྲན་འབད་མི་སྲིད་དོན་ཚོགས་པ་གཉིས་ཀྱི་ངོ་ཚབ་དང་འཁྲིལཝ་ད་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུ་གི་གྱངས་ཁ་ཉུང་སུ་སྦེ་ཡོད་མི་དེ་ཡང་མི་ཚུ་གི་ཁ་ཐུག་ལས་རྒྱབ་སྐྱོར་དེ་ཅིག་ར་མེད་མི་དང་མི་སྡེའི་མནོ་ལུགས་ཚུ་ལས་བརྟེན་ཨིན་མས་ཟེར་བཤད་ཅི། ང་བཅས་རའི་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་གཞུང་གི་སྲིད་བྱུས་ག་ཅི་བརྩམ་རུང་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་རུང་ཏེ་ཕོ་མོ་འདྲ་མཉམ་འདི་ཏེ་ང་བཅས་རའི་གི་གཙོ་རིམ་གཙོ་བོ་ཅིག་སྦེ་བརྩི་སྟེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་འདི་དང་ད་དྲང་སྟེ་གི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ང་བཅས་ཀྱི་བཀོད་ཁྱབ་ནང་ཕར་ཡོད་མི་གི་ཏེ་ཨམ་སྲུ་འདི་ཚུ་ལུ་ཏེ་པར་ཊི་ནང་ལུ་བྱོན་ཟེར་ཞུ་བ་ཕུལ་ཨིན། དེ་གིས་འབད་དེ་འབད་རུང་ཁོང་གིས་ཏེ་བྱོན་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ང་རའི་གི་མི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨམ་སྲུ་འདི་ཚུ་གིས་དེ་བཟུམ་ནང་ལུ་སྤྲོ་བ་མེདཔ་ཨིན་ན་ཟེར་ཅིག་མེན་མས། ཏེ་ཧེ་མ་འདེམས་ངོ་སྦེ་འདི་ཕར་བཞག་སྟེ་ཁོང་ང་བཅས་རའི་གི་སྲིད་ཚོགས་འདི་ཚུ་གི་སྲིད་འཛིན་སྦེ་བྱོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཆ་ཁྱབ་ལུ་ཏེ་ཁོང་རའི་གི་རེ་བ་དང་བསྟུན་ཏེ་མི་གི་ཏེ་རྒྱབ་སྐྱོར་ཅིག་ཐོབ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ད་གདོང་ཁར་མ་ཐོན་མི་འདི་འདི་མེན་ན་ཟེར་མནོ་སྟེ་མི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་སེར་དམངས་གཙོའི་ཚོགས་པ་གི་རེ་བ་ལས་འབད་བ་ཅིན་ཏེ་ཚོགས་པ་ནང་ལུ་ཏེ་ཨམ་སྲུ་གི་གྱངས་ཁ་འབད་བ་ཅིན་ཏེ་50་དེ་ཅིག་གི་རེ་བ་བསྐྱེད་ཅི་ལགས། ཨིན་རུང་ད་དེ་ཚུ་ང་བཅས་ཀྱིས་རེ་བ་བསྐྱེད་དོ་བཟུམ་འགྲུབ་མ་ཚུགས་ཟེར་ཞུ་ནི་ལགས། ཏེ་དེ་སྦེ་མ་ཐོབ་མི་འདི་གི་མ་ཐོབ་མི་གནད་དོན་འདི་གཙོ་བོ་ར་ཏེ་ང་བཅས་ཀྱིས་བལྟ་བ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ར་ཏེ་ད་ཨམ་སྲུ་ཟེརཝ་ད་ལུ་ཏེ་ད་དབུ་ཁྲིདཔ་དང་ཏེ་འགན་ཁུར་འདི་སྦོམ་ཤོས་ཅིག་ཏེ་རང་གི་བཟའ་ཚང་ནང་ལུ་བསྣམ་ནི་འདི་གིས་ཏེ་ཕྱི་ཁ་ལུ་ཏེ་སྲིད་བཟུམ་ཅིག་ནང་ལུ་བཅའ་མར་གཏོགས་ནི་གི་ནང་ལུ་ཏེ་གནམ་མེད་ས་མེད་སྐྱོན་དྲགས་འདུག་ཟེར་ཞུ་ནི་ལགས། ཨིན་རུང་ང་བཅས་མི་སེར་དམངས་གཙོ་ཚོགས་པ་ལུ་བཟུམ་ཅིག་འབད་བ་ཅིན་ཏེ་ཨམ་སྲུ་གི་དབུ་ཁྲིདཔ་ཏེ་བློན་པོ་བགྲེསཔ་རྡོ་རྗེ་ཆོས་སྒྲོན་ཏེ་ང་བཅས་སྲིད་འཛིན་འོགམ་སྦེ་ཡོད་ཡོད་ཟེར་ཞུ་ནི་ལགས། ཏེ་མོ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཨམ་སྲུ་ཡོངས་ཀྱི་ཏེ་དཔེ་ལྟ་ས་ཅིག་ཨིན་ཟེར་ཞུ་ནི། ད་རེས་ཀྱི་བཙག་འཐུ་ནང་ཨམ་སྲུའི་འདེམས་ངོ་ཉུང་སུ་ཅིག་ལས་བརྒལ་མེདཔ་མ་ཚད་དེ་ཚུ་གི་གྲས་ལས་སྤྱི་ཚོགས་ནང་ག་དེམ་ཅིག་བཙག་འཐུ་གྲུབ་འོང་ག་གི་ཐད་ཁར་ཧེང་སྐལ་ར་ཚ་གྱང་ཡོདཔ་ཨིན་མས། སྤྱི་ལོ་2018ཀྱི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་10གྱིས་དོ་འགྲན་འབད་ས་ལས་བདུན་བཙག་འཐུ་གྲུབ་ནུག། དེ་བཟུམ་སྦེ་སྤྱི་ལོ་2013ལུ་ཡང་ཨམ་སྲུ་འདེམས་ངོ་11གིས་གྲལ་ཁར་གཏོགས་ས་ལས་གསུམ་རྐྱངམ་ཅིག་བཙག་འཐུ་གྲུབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧཱ་དང་སྤ་རོ་རྫོང་ཁག་གཉིས་འདི་ལ་དང་ལུང་གིས་བཅད་དེ་ཡོད་རུང་རྫོང་ཁག་འདི་གཉིས་ནང་ལུ་གློག་སླབ་ཐངས་དང་ལམ་ལུགས་སྲོལ་ཚུ་ཡོདཔ་ཅིག་ཆ་འདྲ་སུ་ཅིག་ཡོདཔ་ཨིན་མས། ཏེ་དེ་ཚུ་གི་གྲས་ལས་གཅིག་རྫོང་ཁག་འདི་གཉིས་ནང་ལུ་ཏེ་འབྲུག་ནང་གསརཔ་འགོ་དང་པ་ཐོན་མི་གི་སྐབས་གསར་ཕུད་ཟེར་ཧཱ་གི་ཡུལ་ལྷ་ཆུ་མདོ་ལུ་ཕུལ་དོ་ཡོད་མི་ལམ་སྲོལ་འདི་ཨིན་མས། ཏེ་ད་རེས་ལམ་སྲོལ་འདི་ཧཱ་དང་སྤ་རོ་གི་མི་ཚུ་གིས་ཉམས་མ་བཅུག་པར་ཧེ་མ་ག་ཨིནམ་སྦེ་ར་བདག་འཛིན་འབད་དེ་ཡོདཔ་ཨིན་མས། གསར་ཕུད་ཟེར་མི་འདི་ཡང་འབྲུ་སྣ་དང་ཟས་ཀྱི་རིགས་གསརཔ་ཚུ་དཀོན་མཆོག་དང་གནས་བདག་གཞི་བདག་ཚུ་ལུ་ཕུལ་སྦེ་ཕུལ་མི་འདི་ལུ་སླབ་ཨིན་པས། ལོ་ཨ་རྟག་ར་སྤ་རོཔ་ཚུ་གིས་རང་ཟླ་11པའི་ཚེས་15ལུ་བྱ་གི་ཕུད་དང་ཆང་ཕུད་ཚུ་འབག་སྟེ་ཧཱ་ལུ་ཆུ་མདོ་གསོལ་བར་འོངམ་ཨིན་པས། དེ་དང་གཅིག་ཁར་གཡུས་ཁའི་ཕམ་རྒན་ཤོས་ཚུ་དང་འཁྲིལཝ་ད་ཧཱ་གི་ཆུ་མདོ་གསོལ་དགོ་པའི་ཁུངས་དང་དགོས་པ་སྦོམ་སྦེ་ར་ཡོད་ཟེར་བཤད་ཅི། དང་ཕུ་འབད་བ་ཅིན་ཏེ་ང་བཅས་ཀྱི་ནཱ་ཧཱ་གི་མ་ས་ཆུ་མདོ་ཟེར་སྤ་རོ་པའི་བྱེ་ཞོ་བྲག་སྐྱེས་ཟེར་ཏེ་ཁོང་གཉིས་ར་གནམ་མེད་ས་མེད་འཆམ་ཏོག་ཏོ་ཏེ་ལྟོ་ཚོགས་བཟུམ་ཅིག་སྦེ་སྡོད་སྦེ་འབདཝ་ད་ཏེ་ཁོང་གཉིས་ཡར་བོད་ལུ་བྱོན། ཏེ་བོད་ལུ་བྱོན་སའི་ལམ་ཁ་ལུ་ཏེ་ཡར་བྱ་ཚོགས་པའི་ཆུ་ཅིག་འདུག་ཟེར་ཏེ་ཁོང་ར་གཉིས་ཀྱིས་ཏེ་གཅིག་ཁར་སྦེ་ཏེ་གཟིགས་གཟིགསཔ་མས་ཟེར་ཞུ་དོ་ལགས། ཏེ་ཨ་ནི་སྦེ་གཟིགསཔ་ད་ད་བྱ་ཚོགས་པའི་ཆུ་འདི་ཏེ་མར་སྐྱེལ་དགོ་པས། ང་བཅས་ཀྱིས་མར་བྱ་ཚོགསཔ་བཟོ་གེ་ཟེར་ཟེརཝ་ད་ཏེ་བཏུབ་ཟེརཝ་ད་ཏེ་ཨ་ནི་བར་ན་ཏེ་སྤ་རོ་གི་བྱེ་ཞོ་བྲག་སྐྱེས་འདི་གིས་ཏེ་སྲིན་བྱ་ཅིག་འབག་འོང་སྦེ་ཏེ་ཨཔ་ཆུ་མདོ་ལུ་ཏེ་ད་ཁྱོད་སྐུ་འོ་བརྒྱལ་ཏེ་ཆབ་ཆུ་ཅིག་བཞེས་ཟེར་ཁོ་ལུ་ཆབ་ཆུ་ཅིག་དྲངས། ཏེ་དེ་ལས་ཏེ་ཁོ་ཆབ་ཆུ་འདི་གིས་ཨ་ཙི་ཨིན་ནེམ་སྦེ་འགྱོཝ་ད་ཏེ་དེ་ལས་ཏེ་བྱེ་ཞོ་བྲག་སྐྱེས་ཀྱིས་ཏེ་ཆུ་འདི་ཕར་མར་སྦེ་བདའ་སོ་ནུག་ཟེར་ཞུ་དོ་ལགས། ཏེ་ཨཔ་ཆུ་མདོ་གིས་ཏེ་ཨ་ནཱ་ལས་ཏེ་འཛིང་སྦེ་བཙིར་ཏེ་ཆུ་འདི་ཧཱ་ལུ་ག་དེ་བཙུགས་ནི་འབད་ནུག། ཏེ་ཨ་ནི་འབདཝ་ད་ཏེ་བྱེ་ཞོ་བྲག་སྐྱེས་ཀྱིས་ཨ་ད་ཁྱོད་དགོངསམ་མ་ཁྲེལ་ཨ་ནེ་སྦེ་མ་འབད། ཏེ་ད་བྱ་འདི་སྤ་རོ་ཚོགསཔ་སྦེ་འབད་རུང་ཏེ་གསརཔ་ཚོགསཔ་ཅིག་དང་པ་གི་ཕུད་འདི་ང་ཁྱོད་ལུ་དྲང་ནི་ཡོདཔ་སྦེ་འབད་གེ། ཏེ་ཁྱོད་ཀྱིས་ཨ་ནེ་སྦེ་འབད་མ་ད་ཟེར་ཏེ་ཨཔ་ཆུ་མདོ་ལུ་ཨ་ནེ་སྦེ་ཞུཝ་ད་ཏེ་ཨཔ་ཆུ་མདོ་གིས་ཏེ་ཕར་ལས་མར་མ་གཏོང་དོ་ནུག་ཟེར་ཞུ་དོ་ལགས། གཡུས་ཁའི་མི་ཚུ་གིས་ག་དེམ་ཅིག་སྦེ་ཆུ་མདོ་ལུ་གསར་ཕུད་ཀྱི་གསོལ་ཁ་ཕུལ་བར་མ་ལྷོད་པ་ཅིན་གཡུས་སྒོ་དང་བཟའ་ཚང་ནང་ལུ་ནཝ་ཚཝ་དང་བར་ཆད་ཚུ་འབྱུང་དོ་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་པས། ང་བཅས་ར་འཇིག་རྟེན་སྤྱི་གཏམ་ནང་ལུ་སླབ་སྲོལ་འདུག། ཏེ་ད་དཔེ་གྲུབ་པ་ཐོབ་རུང་གྲུབ་པའི་ཆོས་སྐྱོང་མ་ཐོབ་ཟེར། ཏེ་ང་བཅས་ར་གི་སྐྱེས་ལྷ་འདི་ཐོག་ཕ་མ་བསྟེན་པའི་གི་ཆོས་སུ་འབད་ས་ཅིག་ལས་ཏེ་ད་ལོ་འཁོར་གྱི་ལྷ་གསོལ་འདི་མ་རྐྱབ། བོན་འདི་ཚུ་ཕ་མ་གིས་འབད་དོ་བཟུམ་སྦེ་མ་མཆོད་པར་འབདཝ་འདྲཝ་ཅིག་འབད་བ་ཅིན་ད་བུ་ཚ་ལུ་འབད་རུང་རང་ལུ་འབད་རུང་ཏེ་ཨ་ཙི་རེ་ཁྱིམ་ནང་ན་ཚ་ག་ཅི་གི་ཐད་ལས་འབད་རུང་སྡུག་བསྔལ་ཏེ་ཁོ་གིས་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ་ར་བྱུང་ལགས། གསོལ་ཁ་མ་ཕུལ་བར་བཞག་པ་ཅིན་ཏེ་ཨ་ནི་སྦེ་མི་ཙ་རི་ཙ་རི་གཏོང་། ནཝ་ཚཝ་དུམ་གྲ་རེ་ཐོན་སྦེ་ཏེ་གནོད་དོ་མས། ཧཱ་གི་ཆུ་མདོ་དང་སྤ་རོ་བྲག་སྐྱེས་ཀྱིས་ཏེ་ཁ་ཚིག་ཅིག་ཡོདཔ་ལས་བརྟེན་ཏེ་ཏེ་ནི་མ་གསོལ་བཟུམ་ཅིག་འབད་བ་ཅིན་ཏེ་ཕར་སྤ་རོ་གི་ལོ་ཐོག་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་མི་འོང་ནི་དང་ཏེ་མི་འདི་ཚུ་ལུ་ཡང་ན་ཚ་ཨ་ཙི་མང་སུ་ཅིག་འོང་ནི་འདི་གིས་ཏེ་རུང་ཁོང་གི་ཁ་ཐུག་ལས་འབད་རུང་ཡང་ནི་ལུ་དད་པ་དང་ཡིད་ཆེས་བསྐྱེད་དེ་རུང་ནཱ་མ་འོངས་པ་སྡོད་ནི་མེད། ཕམ་རྒན་ཤོས་ཚུ་གིས་སླབ་མི་ནང་ལམ་སྲོལ་འདི་ཚུ་ཉམས་མ་བཅུག་པར་བཞག་ནི་གི་དོན་ལས་ཁོང་རའི་བུ་གཞི་ཚུ་ལུ་བསླབ་བྱ་དང་ལམ་སྟོན་ཚུ་བྱིན་དོ་ཡོདཔ་ཨིན་པས། ཧཱ་ལས་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གནམ་བཟང་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་11པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཁྱིམ་ལཱ་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་37ལས་ ཉེན་པ་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཕྱི་རུའི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམས་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མ་ཡོད་མི་ནགས་ཚལ་ཚུ་ནང་ལས་ཕར་ ཆད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ལས་རིམ་གཟིགས་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཁར་ལགས། སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་ཉམས་འགྱོ་དོ་ཡོདཔ་ལས་ལགས། ཏེ་མི་སྡེ་དང་ལུང་ཕྱོགས་དེ་ལས་ད་འཛམ་གླིང་གི་ཐད་ཁར་ད་ཐབས་ཤེས་དང་ཐབས་ལམ་ཚུ་བཏོན་ནི་ནང་ཏེ་འགན་ཁུར་ཐེབས་སྦེ་འབག་དགོ་པའི་དུས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་སྐྱེ་ལྡན་རིགས་སྣ་དང་ཏེ་རི་དྭགས་སེམས་ཅན་ཚུ་ཉམས་སྲུང་འབད་དགོཔ་འདི་ད་ཚན་རིག་གི་ཁ་ཐུག་ལས་རྐྱངམ་ཅིག་མེན་པར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་འདི་གི་སྐོར་ལས་ཏེ་ད་མི་མང་ལུ་ཏེ་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཏེ་ད་རེས་ང་བཅས་དང་གཅིག་ཁར་ཏེ་མཁན་པོ་བསོད་ནམས་རྒྱལ་མཚན་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། སྐུ་གཟུགས་བཟང་པོ་ལགས་མཁན་པོ་ལགས། ད་ཚན་རིག་གི་ཁ་ཐུག་ལས་འབད་བ་ཅིན་ལགས་སྐྱེ་ལྡན་རིགས་སྣ་འདི་ང་བཅས་མི་གི་ཚེ་སྲོག་ལུ་ཏེ་མེད་ཐབས་མེདཔ་ཅིག་ཨིན་ཟེར་དེ་སྦེ་བཤད་དེ་འདུག་པ་ལགས། ད་ང་བཅས་རའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་འདི་དང་འབྲེལ་བ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ལགས་སོ། ད་དང་པ་ར་ནཱ་གི་དྲི་བ་འདི་གི་ལན་ཐད་ཀར་དུ་མ་ཞུ་བའི་གི་ཧེ་མ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་ང་བཅས་ར་འཛམ་གླིང་གཅིག་སྒྲིལ་འབད་བའི་གི་དུས་ཚོད་ནང་ལུ་ད་ག་ཅི་ལུ་དཀའ་ངལ་བྱུང་དེས་ཟེར་སླབ་པ་ཅིན་ད་སྐྱེ་ལྡན་རིགས་སྣ་འདི་ཚུ་དང་དེ་ལས་ང་བཅས་རི་དྭགས་སེམས་ཅན་འདི་ཚུ་སྨོ་ལགས། ཨ་ནི་འདི་ཚུ་གནམ་མེད་ས་མེད་ཏེ་གྱོང་གུད་ཕོག་སྟེ་འགྱོ་དེས། ད་ཨ་ནི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ཉམས་སྲུང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཀྱི་ང་བཅས་ར་གི་མི་རབས་འདི་ཚུ་དང་ཏེ་ང་བཅས་ར་གི་བུ་གཞི་འདི་ཚུ་འོངམ་ད་ལུ་ཏེ་ཁོང་ལུ་གནམ་མེད་ས་མེད་དཀའ་ངལ་ཕོག་ནི་གི་ཉེན་ཁ་སྦོམ་འདུག། དེ་འབད་ནི་དེ་གིས་ང་བཅས་ནང་པའི་གི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནཱ་རི་དྭགས་སེམས་ཅན་དེ་ལས་སྐྱེ་ལྡན་ཤིང་ནགས་ག་ཅི་ར་ཨིན་ཏེ་ར་འབད་རུང་ཉམས་སྲུང་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། རྒྱུ་མཚན་ག་ཅི་སྦེ་ཟེར་སླབ་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་ཚར་ཞིནམ་ལས་ཏེ་ཁོ་གི་ཤུལ་མ་བྱོན་མི་ཕར་ང་བཅས་ར་ནཱ་ལེནྡྲ་གི་མཁས་པ་མགོན་པོ་ཀླུ་སྒྲུབ་ཁོང་གིས་གསུངས་མི་ལགས། གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། ང་བཅས་ར་ཕྱི་གི་ནགས་ཚལ་འདི་ཚུ་དང་རི་དྭགས་འདི་ཚུ་དང་ནང་ན་གི་མི་འདི་ཚུ་གནམ་མེད་ས་མེད་རྟེན་འབྲེལ་སྦོམ་ཨིན་ཟེར། ང་བཅས་མེད་པ་ཅིན་ཁོང་དགའ་ཏོག་ཏོ་སྦེ་སྡོད་མ་ཚུགས་ནི་དང་ཁོང་མེད་པ་ཅིན་ང་བཅས་འགྲོ་བ་མི་འདི་ཚུ་དགའ་ཏོག་ཏོ་སྦེ་སྡོད་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་ཚན་རིག་གིས་སླབ་དོ་བཟུམ་སྦེ་ར་ང་བཅས་ནང་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ར་འགྲོ་བ་མི་དང་ སྤྱིར་བཏང་གི་འཛམ་བུ་གླིང་ཟེར་མི་འདི་ར་ཏེ་ད་ལྟོ་བཟུམ་སྦེ་ང་བཅས་མཛེས་ཏོག་ཏོ་ཅིག་དང་དགའ་ཏོག་ཏོ་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཉམས་སྲུང་འབད་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་དོ་ལགས། ལགས་ལགས། ལགས་ཏེ་ད་ང་བཅས་མི་གིས་ལགས་ཏེ་ལྷ་དང་མི་ཟེར་དེ་ལས་རྣམ་ཤེས་དང་སེམས་ཅན་ལུ་གནམ་མེད་ས་མེད་ཡིད་ཆེས་བསྐྱེད་མི་ཅིག་ཨིན་པས་ལགས། དེ་འབདཝ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ལགས་ང་བཅས་མི་གིས་ག་ཅི་སླབ་སྨོ་ཟེར་བ་ཅིན་ཨའེ་ཨ་ནི་སེམས་ཅན་ཚུ་འདི་ཚེ་ཧེ་མ་ཚོགས་མ་བསགཔ་ལས་བརྟེན་ཏེ་ད་རེས་ཏེ་སེམས་ཅན་གྱི་ལུས་ལུ་སྐྱེས་ནུག་ཟེར་སྨོ་ལགས། ད་རེས་སེམས་ཅན་གྱི་ལུས་ལུ་སྐྱེས་མི་འདི་ཐད་རི་བ་རི་ཧེ་མ་ཚོགས་མ་བསགས་པའི་འདི་འབྲས་བུ་འདི་ལས་བརྟེན་ཏེ་ཨིན་ན་ལགས། སྡིག་པ་བསགས་པའི་གི་འབྲས་བུ་ལས་བརྟེན་ཏེ་ད་རེས་སེམས་ཅན་སྦེ་སྐྱེ་སྐྱེཝ་ཨིན་ན་ལགས། ལགས་སོ་ལགས། ད་དེ་གི་ཐད་ཁར་ལྷོདཔ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་དྲི་བ་ཁག་ཆེ་དྲགས། ད་ཨ་ནི་ཚུ་ང་བཅས་ཀྱིས་ཞིབ་འཚོལ་འབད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 ་འགྱོ་བ་ཅིན་ནང་ཆོས་འདི་ལུ་གནམ་མེད་ས་མེད་ཡིད་ཆེས་སྦོམ་ཐོན་འོང་ལགས། ནང་ཆོས་འདི་ལུ་ཡིད་ཆེས་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཚན་རིག་དང་གཅིག་ཁར་ང་བཅས་ཀྱིས་གོམ་འདྲ་འདྲ་སྤོ་ཚུགས་ཟེར་ཞུ་ནི་སྦེ་ཨིན། ནཱ་གིས་གསུངས་དོ་བཟུམ་སྦེ་ད་སེམས་ཅན་ཟེར་སླབ་མས་པ། ང་བཅས་ཀྱི་ཆོས་ནང་ལས་འབདཝ་ད་ཁོང་ཆ་ཁྱབ་ལུ་དུད་འགྲོ་ཟེར་སླབ་ཨིན་ལགས། དེ་འབདཝ་ད་ང་བཅས་ཀྱིས་མི་འདི་ཚུ་གནམ་མེད་ས་མེད་རྩ་ཆེ་དྲགས་ཨིན། ལྷ་རྩ་ཆེ་དྲགས་ཨིན། ཁོང་འདི་ཚུ་འདི་ཏེ་ཁུངས་ག་ནི་མེད་ཟེར་ཁ་བཏངམ་མེན་ལགས། ད་ང་བཅས་ཀྱིས་ག་དེ་སྦེ་བརྩིཝ་སྨོ་ཟེར་སླབ་པ་ཅིན་མི་ཟེར་སླབ་མི་འདི་འབད་བཏུབ་མ་བཏུབ་ཧ་གོ་མི་ཅིག། སླབ་བཏུབ་མ་བཏུབ་ཧ་གོ་མི་ཅིག། དེ་ལས་དཀའ་ངལ་དང་སྐྱིད་སྡུག་སྡུག་བསྔལ་ཧ་གོ་མི་ཅིག་ཨིན་པས་ཏེ། དེ་འབདཝ་ད་ཨ་ནི་ཁོང་ད་ཅི་ཕལ་སྐད་ནང་ལུ་འབདཝ་ད་ལུ་སེམས་ཅན་ཟེར་སླབ་མས། མ་པ་ར་དུད་འགྲོ་ཨིན། དུད་འགྲོ་འདི་ཚུ་གིས་འབད་བ་ཅིན་ཨ་ནི་འབད་བཏུབ་མ་བཏུབ་མི་ཤེས་ལགས་ཁོང་། དེ་ལས་བཟའ་བཏུབ་མ་བཏུབ་མི་ཤེས། སླབ་བཏུབ་མ་བཏུབ་མི་ཤེས། ཏེ་ཁོང་གིས་ཨ་ནི་མ་ཤེས་པར་ལཱ་ལེ་ཤ་འབད་དེ་འགྱོཝ་ད་ར་དེ་ལས་ཁོང་གི་སྐྱེ་བ་ངན་པ་སྐྱེ་བ་ཨ་ནི་བཟུམ་མ་ཤེས་མ་ཤེས་མ་ཤེས་པའི་ས་གོ་ནང་ར་སྐྱེ་ཨིན། ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་རྒྱ་གར་གྱི་མཁས་པ་སློབ་དཔོན་ཟླ་བ་གྲགས་པ་གིས་སྐྱེ་བོ་རྐང་པ་ཚུལ་ཁྲིམས་ཉམས་ལས་བྱུང་ཟེར་ཏེ། མི་ལ་ལུ་ཅིག་ཨ་ནི་རོ་ཁྱི་ལ་ལུ་ཅིག་སྨོ། མི་སྦོམ་གྱི་སྒོ་ཁར་རོ་ཁྱི་ལ་ལུ་ཅིག་བཏབ་མས་ཏེ་ལགས། བཟའ་ནི་འཐུང་ནི་འཇོབ་འཇོ། ཞག་ཉལ་ནི་དགའ་ཏོག་ཏོ། འགྱོཝ་ད་ག་རི་སྦོམ་ནང་། དེ་འབདཝ་ད་ཁོ་འབད་བཏུབ་མ་བཏུབ་དེ་ག་ཅི་སྦེ་མ་ཤེསཔ་སྨོ་ཟེར་སླབ་ད་ལུ་སྐྱེ་བ་སྔ་མ་ཁོ་ར་ཚུལ་ཁྲིམས་མ་སྲུང་མི་གི་རྟགས་ཨིན་ཟེར། ང་བཅས་མི་ཨིན་ཏེ་ར་འབད་དེ་ར་འབད་རུང་དེ་ལས་བཟའ་ནི་འཐུང་ནི་གནམ་མེད་ས་མེད་མེད། གྱོན་ནི་བཅའ་ནི་གནམ་མེད་ས་མེད་མེད། དེ་འབདཝ་ད་འབད་བཏུབ་མ་བཏུབ་ང་བཅས་ཀྱིས་ཤེས་པས་ཏེ། ག་ཅི་སྦེ་ཟེར་བ་ཅིན་སྐྱེ་བ་ཧེ་མ་ང་བཅས་ཚུལ་ཁྲིམས་སྲུང་སྲུངམ་རྟགས་ཨིན་ཟེར། ཨ་ནི་འབད་ནི་དེ་གིས་དེ་ཚུ་ཆ་མཉམ་ར་དགེ་སྡིག་གི་རྗེས་སུ་འབྲང་སྟེ་སྦེ་དགེ་སྡིག་གི་རྣམ་སྨིན་ར་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་ང་བཅས་མི་གི་ཐད་ཁར་ལས་འབད་བ་ཅིན་ལགས། ད་ང་བཅས་མི་ཨིན་ཟེར་བའི་སྒང་ལས་ག་ཅི་གི་ཐད་ལས་འབད་རུང་ཏེ་ད་སེམས་ཅན་ཚུ་ལས་ང་བཅས་ར་དྲག་ཟེར་ཨིན་པས་ཏེ་སྨོ་ལགས། ཨ་ནི་འབདཝ་ད་ལགས་ང་བཅས་མི་གིས་ལགས་ད་ཁོང་སེམས་ཅན་ཚུ་ལུ་སྡིག་ཆེ་སྙིང་རྗེ་ག་ནི་ཡང་མེད་པར་ལགས་སྣང་མེད་ཀྱི་སྒོ་ལས་ཏེ་མ་རུངས་པའི་ལཱ་འབད་བ་ཅིན་འདི་ཁྱད་མེདཔ་སྦེ་བརྩིཝ་ཨིན་ན་ལགས། ད་ཨ་ནི་ནཱ་གིས་གསུངས་མི་གི་དྲི་བ་འདི་ཀྲིག་ཀྲི་ར་ང་བཅས་ར་གི་རྒྱལ་ཁབ་དང་འབྲེལ་བ་ཡོད་པའི་གི་དྲི་བ། ང་བཅས་ར་གི་མི་སྡེ་དང་འབྲེལ་བ་ཡོད་པའི་གི་དྲི་བ། ད་རེས་ནངས་པ་གི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་གི་དྲི་བ་ར་ཨིན་ཟེར་ཞུ་ནི་ཨིན། ཨ་ནི་ཁྱོད་ཀྱིས་གསུངས་དོ་བཟུམ་སྦེ་སེམས་ཅན་ཟེར་སླབ་མི་འདི་སྐྱེ་བ་སྔ་མ་ཁོ་ར་དེ་ལས་ཚོགས་མ་བསགས་པས། དེ་ལས་ལས་མི་དགེ་བའི་གི་རྣམ་སྨིན་ཅིག་གིས་སྦེ་ཏེ་ད་ལྟོ་ཁོ་འབད་བཏུབ་མ་བཏུབ་མ་ཤེས་པའི་ས་གོ་ནང་ལུ་སྐྱེཝ་ད་ལུ་ང་བཅས་ཀྱིས་ཁོང་ཧེ་མ་ལཱ་ངན་པ་འབད་འབདཝ་མས། ཨ་ནི་དང་ཕྱད་དགོ་ཟེར་སླབ་ནི་འདི་ནང་པའི་གི་ཆོས་ཀྱི་ཁ་ཐུག་ལས་མ་པ་ལས་མི་བཏུབ་ཟེར་ཞུ་ནི། ད་ཅི་ང་ཞུ་དོ་བཟུམ་སྦེ་ར་ང་བཅས་ར་གི་རྒྱ་གར་མཁས་པ་ཚུ་གིས་ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེར་སླབ་ད་ལུ་ཆོས་ཆོས་ཟེར་སླབ་མི་འདི་ར་ཕར་ལོགས་ལུ་གནོད་པ་འདི་སྤང་དགོ་པས་ལགས། ད་ང་བཅས་ཀྱིས་སྡིག་ཆེ་སྙིང་རྗེ་ག་ནི་ཡང་མེད་པར་ཁོང་ར་ཧེ་མ་བཀྲ་མ་ཤིསཔ་འབད་འབདཝ་མས་ཟེར་སླབ་པ་ཅིན་ཨ་ནི་འཛོལ་བ་སྦོམ་ཨིན་ལགས། ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོ་ཟེར་སླབ་པ་ཅིན་ཨའེ་མ་ཧེ་མ་འབད་བཏུབ་མ་བཏུབ་མ་ཤེས་པའི་གི་ལཱ་ལེ་ཤ་འབད་འབད་ཏེ་ད་རེས་ཨ་ནི་བཟུམ་ཅིག་ནང་ལྷོད་སོ་ནུག། ད་ད་རེས་ང་བཅས་དང་མཇལ་མཇལ་བའི་གི་བསོད་ནམས་འདི་ཏེ་ང་བཅས་ར་གི་རྒྱལ་ཁབ་ནང་སྐྱེ་སྐྱེ་བའི་གི་དགེ་བའི་རྩ་བ་ཅིག་ཡོད་པ། ཨ་ནི་གི་བསོད་ནམས་འདི་དང་དགེ་བའི་རྩ་བ་འདི་ལ་བརྟེན་ནས་སྦེ་ཚེ་འདི་འཕོས་ཏེ་འགྱོཝ་ད་འབདན་ཁོང་ཡང་ང་བཅས་བཟུམ་སྦེ་ཏེ་འབད་བཏུབ་མ་བཏུབ་ཤེས་མི་ཅིག་སླབ་བཏུབ་མ་བཏུབ་ཤེས་མི་ཅིག་གི་ས་གོ་ནང་ལུ་སྐྱེ་བཅུག་ཟེར་མནོ་བསམ་བཏང་ནི་འདི་ཁག་ཆེ་དྲགས་ཨིན་ལགས། དེ་སྦེ་མེན་པར་ཞིན་ན་ཁོང་ར་ཧེ་མ་ཏེ་བཀྲ་མ་ཤིསཔ་འབད་འབདཝ་གི་རྣམ་སྨིན་མས་ཟེར་ང་བཅས་ཨ་ཙི་ཅིག་སྣང་མེད་སྦེ་འབད་ནི་འདི་ཏེ་ནང་པའི་ཆོས་ཁ་ཐུག་ལས་འབད་བ་ཅིན་མ་རུངམ་སྦོམ་ཅིག་ར་ཨིན་ཟེར་ཞུ་དོ་ལགས། ལགས། ལགས། ད་རི་དྭགས་སེམས་ཅན་གྱི་ཐད་ཁར་ལྷོདཔ་ད་ལུ་དཔེར་ན་སྦུལ་སྨོ་ལགས། ཏེ་ད་ཨ་ནི་སྦུལ་ལུ་ད་དུག་ཡོད་རུང་འདྲ་མེད་རུང་འདྲ་འདི་ལུ་འདྲོག་བྱེལ་འཐབ་སྟེ་ང་བཅས་ཀྱིས་མ་དགའཝ་བསྐྱེདཔ་མེད་པ་ལགས། དེ་བཟུམ་སྦེ་ར་ཏེ་ཨ་ནི་སྦུལ་ཚུ་འདི་ད་སྲུང་དང་གཏམ་རྒྱུད་ནང་ལས་ཕར་བལྟ་སྟེ་འབད་རུང་ད་སྦུལ་འདི་དཔེ་ངན་པ་ཅིག་དང་སྦུལ་འདི་གིས་ཏེ་སྟབས་མ་བདེཝ་བཟོ་མི་ཨིན་པས་དེ་སྦེ་ཁྱེར་ཏེ་འོངམ་མས་པ་ལགས། ཨ་ནི་འབདཝ་ད་ལུ་ད་ཐད་རི་བ་རི་སྦུལ་འདི་ཏེ་ད་གནོདཔ་བཀལ་མི་ཅིག་སྨོ་ལགས། རི་དྭགས་སེམས་ཅན་གྱི་གྲས་ལས་གནོདཔ་བཀལ་མི་ཅིག་ཨིན་ན་ཟེར་ལགས། ཡང་ཅིན་ད་ང་བཅས་མི་གིས་ལགས་ད་སྦུལ་དང་ཏེ་གཞན་རི་དྭགས་སེམས་ཅན་ལུ་མ་དགའཝ་བསྐྱེད་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ། ད་ཨ་ནི་ང་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་སྦེ་གི་དྲི་བ་འདི་མངམ་སྦེ་ཞུ་དྲིས། དེ་ལས་ང་བཅས་ར་ནང་ཆོས་ནང་ལུ་ཨ་ནེམ་ཅིག་ཞིབ་འཚོལ་འབད་བ་ཅིན་ནང་ཆོས་འདི་ལུ་ང་བཅས་ཀྱིས་ཡིད་ཆེས་སྦོམ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན། ད་ལྟོ་སྦུལ་ལུ་ང་བཅས་ཀྱིས་དཔེ་ཆ་ནང་འབད་དེ་འབད་རུང་ཤེས་ནི་ཡོད། དཔེར་ན་ཁྱེད་ར་ཕར་རྫོང་གཞིས་འདི་ཚུ་གི་སྒོ་ཁར་འགྱོ་བ་ཅིན་བྱ་གཅིག་ཕགཔ་གཅིག་སྦུལ་གཅིག་བྲིཝ་མས། འདོད་ཆགས་ཞེ་སྡང་གཏི་མུག་ཟེར། ཨ་ནི་སྦུལ་འདི་ ག་ཅི་གི་དཔེ་བཀོདཔ་སྨོ་ཟེར་བ་ཅིན་ཁོ་ཞེ་སྡང་ཚ་དྲགས་ཨིན་ཟེར། དེ་འབདཝ་ད་ང་བཅས་ཀྱིས་ཁོ་བཀྲ་མ་ཤིས་པས་ཟེར་སླབ་མེན་མས་ལགས། ཁོ་ཞེ་སྡང་ཚ་དྲགས་ཨིན། ཞེ་སྡང་ག་ཅི་སྦེ་ཚ་དྲགས་སྨོ་ཟེར་བ་ཅིན་ཁོ་གུ་ཨ་ཙི་ཅིག་རེགཔ་ཅིག་ཁོ་གིས་ཕར་ལས་ཚུར་སོ་བཏབ་ཆོག་ཆོག་སྦེ་སྡོད་པས། རྒྱུ་མཚན་ག་ཅི་སྦེ་སོ་བཏབ་ཆོག་ཆོག་སྦེ་སྡོདཔ་སྨོ་ཟེར་བ་ཅིན་ཁོ་དང་ང་བཅས་ཅོག་ར་གཅིག་པ་དེ་ལགས། ང་བཅས་ར་འབད་རུང་ང་བཅས་ར་ལུ་གནོད་བཀལ་མི་ཅིག་འོང་པ་ཅིན་ང་བཅས་ཚ་ངར་ཏེ་ཟུག་འོང་མས་ཏེ། ཚ་ཁ་ཚུད་པ་ཅིན་ཕར་བྱམས་ཤིང་བྱམས་ནི་རྩིས་རྐྱབ་འོང་། མ་ཚུད་པ་ཅིན་དེ་ལས་ང་བཅས་ཀྱིས་ཚུར་ཟུག་འོང་མས། སྦུལ་ཟེར་མི་འདི་ཨ་ནི་དང་ཅོག་ར་གཅིག་ཟེར་ཞུ་ནི་སྦེ་ཨིན། རང་གིས་ཕར་ལུ་མ་དཀྲོགཔ་འདྲཝ་ཅིག་སྦེ་རང་གིས་ཕར་ལུ་གནོད་མ་བཀལ་བ་ཅིན་ཁོང་གིས་ང་བཅས་མི་འབད་ས་འོང་འདི་ཚུར་གནོད་མི་བཀལ་ལགས། ད་ང་བཅས་ཀྱིས་ཁོང་འབད་སར་འགྱོ་སྟེ་ཨ་ཙི་ཅིག་དཀྲོགཔ་ད་ལུ་ཁོང་རེ་སི་ག་ཅི་མེདཔ་སྦེ་འབད་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཡང་ང་བཅས་བཟུམ་སྦེ་ཝའི་ང་བསད་མི་ད་ག་སྨོ། ཝའི་ང་ཟ་མི་ད་ག་སྨོ། ཝའི་ང་འཐུ་བཀོ་མི་ད་ག་སྨོ་ཟེར་ང་བཅས་ར་བཟུམ་ཅིག་འབད་རུང་ཡོདཔ་ཏེ་སྨོ་ཤིག་ལགས། ཝའི་ད་ལྟོ་ར་ང་བསད་མི་ད་ག། ད་ལྟོ་ར་ང་ན་མི་ཆེ་ག། ད་ལྟོ་ར་ཚ་མི་ཆེ་ག་ཟེར་ང་བཅས་ར་ལུ་གཟུགས་ལུ་ང་ཟེར་ཞེན་པའི་གི་ཞེན་པ་སྦོམ་ཅིག་ཡོདཔ་དེ་ལགས། ཨ་ནི་བཟུམ་སྦེ་སྦུལ་ཁོང་ར་ལུ་ཡང་ཡོད་ནི་འདི་གིས་ཁོང་ཡང་རེ་སི་མེདཔ་ཏེ་ཨ་ནི། དེ་འབདཝ་ད་ང་བཅས་ཀྱི་དཔེ་ཆ་ནང་དང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་ཁོང་དཔེ་ངན་པ་སྦེ་བརྩིཝ་མེན་ལགས། དཔེ་བཞག་པ་ཅིན་སྦུལ་འདི་རེ་སི་མིན་ནུག་གོ་ཤིག་ཟེར། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་རེ་སི་མིན་ནུག། ག་ཅི་སྦེ་རེ་སི་མེདཔ་སྨོ། རང་གིས་རང་ལུ་གནམ་མེད་ས་མེད་ཆགས་པ་དང་ཞེན་པ་སྦོམ་སྦེ་ཡོདཔ་ད་ལུ་རེ་སི་མེདཔ་འགྱོཝ་ཨིན། དཔེར་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལགཔ་བཏོག་སྟེ་སྦྱིན་པ་བཏང་སྟེ་འབད་རུང་ཏེ་ཁོང་ག་ཅི་མེདཔ་སྦེ་བཞུགས་པས་ལོ། ག་ཅི་སྦེ་ཟེར་སླབ་སྨོ། རང་གིས་རང་ལུ་དེ་ཚུན་ཚོད་ཞེན་པ་མེད་ནི་འདི་གིས་མས། ང་བཅས་ར་བཟུམ་ཅིག་འབད་བ་ཅིན་རྐངམ་ལགཔ་བཏོག་ར་མི་དགོ། རོགས་ཀྱིས་ཕར་ལས་ཚུར་ཕྱག་ཅིག་ར་ཝའི་ཝའི་ཟེར། ཨ་ནི་རང་གིས་རང་ལུ་ཞེན་པ་ཨིན། དེ་གི་ནང་དོན་ཉིད་ལས་ཏེ་ཨ་ནི་སྦུལ་བཟུམ་ཅིག་འབད་བ་ཅིན་ཁོ་གནམ་མེད་ས་མེད་ཞེ་སྡང་ཡོད་ཟེར་སླབ་མས་པ། ཞེ་སྡང་ཤུགས་ཚ་ཤོས་ཅིག་ཨ་ནི་འབད་ནི་འདི་གིས་དཔེ་བཀོད་དཔ་མ་གཏོགས་ཅིག་ང་བཅས་ཆོས་ཀྱི་ཁ་ཐུག་ལས་ཁོང་ངན་པ་སྦེ་བརྩི། ཨ་ནི་སྦེ་འདི་བཀོདཔ་མེན་ཟེར་ཞུ་དོ་ལགས། ལགས། ལགས། ད་རེས་ནཱ་གིས་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ནེམ་འབད་བ་ཅིན་ལགས་ང་བཅས་ཀྱིས་ལགས་ད་ཨ་ནི་བཟུམ་སྦེ་ད་ཅི་གསུང་དོ་བཟུམ་སྦེ་ར་གཏམ་རྒྱུད་དང་སྲུང་གཏམ་ནང་ལས་ཕར་ཡང་ཏེ་ད་དཔེ་འདི་གནམ་མེད་ས་མེད་སྦུལ་འདི་སྨོ་ལགས་དཔེ་ངན་པ་ཅིག་ལུ་བཞག་སྦེ་ཨ་ནི་གོ་བ་བརྡ་ལུ་གི་འགྱོ་ནི་ཡང་ཉེན་ཁ་འདུག་སྨོ་ལགས། ཨ་ནི་བཟུམ་སྦེ་ལགས། ཏེ་ད་བླམ་ཆོས་ཀྱི་མཆེཝ་འདི་སྨོ་ལགས་ད་གོང་ཚད་ལས་འབད་བ་ཅིན་གནམ་མེད་ས་མེད་མཐོ་ཤོས་ཅིག་སྦེ་ད་ཏེ་མཆོད་བཤམ་ནང་བཞག་པ་ཅིན་འདི་བྱིན་རླབས་ཅན་དང་དེ་ལས་རྩ་ཆེ་ཤོས་ཅིག་ཨིན་ཟེར་དེ་སྦེ་བརྩི་ནི་འདུག་པ་ལགས། ད་ཐད་རི་བ་རི་ཨ་ནི་བླམ་ཆོས་ཀྱི་མཆེཝ་འདི་ད་མཆོད་བཤམ་ནང་བཞག་པ་ཅིན་བྱིན་རླབས་འདི་ད་ཨ་ཙི་ལོགས་སུ་སྦེ་མང་སུ་སྦེ་ཐོབ་ཨིན་ན་ཟེར་མི་ཚུ་གིས་དྲི་བ་ཨ་ནི་བཀོད་ནི་འདུག་ལགས། ཨ་ནི་གི་ ལགས། ད་ཨ་ནི་གི་དྲི་བ་འདི་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་གནམ་མེད་ས་མེད་ཕར་ཁ་གསལ་ཏེ་ར་ཞུ་དགོཔ་ཅིག་ཨིན་མས་ལགས། བཀའ་དྲིན་ཆེ། ད་ཨ་ནི་བླམ་ཆོས་ཀྱི་མཆེཝ་གོང་ཚད་སྦོམ་ཨིན་རིན་ཐང་ཆེ་བ་ཨིན་ཟེར་སླབ་མི་འདི་བདེན་ལགས། དེ་འདི་བདེན་མས། ང་བཅས་ག་གིས་ཤེས་པས། དེ་འབདཝ་ད་བླམ་ཆོས་ཀྱི་མཆེཝ་འདི་མཆོད་བཤམ་ནང་བཞག་པ་ཅིན་ཁོ་ལས་བྱིན་རླབས་ཐེབས་ཐོབ་ཟེར་སླབ་མི་འདི་ཨ་ནི་མ་པ་ལས་མི་བདེན་ཟེར་ཞུ་དོ། ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་མ་པ་ལས་ར་མེད། ད་འདི་མཆོད་བཤམ་ནང་ག་དེ་སྦེ་ལྷོད་ལྷོདཔ་སྨོ་ཟེར་སླབ་པ་ཅིན་དེ་ག་གི་མི་རུང་སྦྱིན་བདག་འབྱོར་པ་ཅན་སྨོ་ཆོས་ལུ་གནམ་མེད་ས་མེད་དད་པ་ཡོད་མི་ཚུ་གིས་རང་ནང་ག་ཅི་རྩ་ཆེ་མི་འདི་ཏེ་ཡར་སངས་རྒྱས་ཆོས་དགེ་འདུན་ལུ་ཕུལཝ་མས་པ་ཏེ། ཨ་ནི་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་རོགས་གཙོ་བོ་ག་གིས་ཕུལ་ནི་འགོ་བཙུགས་ནུག་ཟེར་བ་ཅིན་མར་དར་དཀར་དཔོན་སློབ་ཨིན་ན་ཅིག་ཨིན་མས་པ་ལགས། ཨ་ནི་ཏེ་ཞབས་དྲུང་རིན་པོ་ཆེ་ལུ་འབུལ་བ་ཕུལཝ་ད་ལུ་ཏེ་རོགས་ཁོ་གིས་མར་ལས་བླམ་ཆོས་ཀྱི་མཆེཝ་འཐེན་ནི་འདི་གིས་ཏེ་ཁོ་གིས་མར་ལུ་ཨ་ནི་རིན་ཐང་ཆེ་ཤོས་རྩ་ཆེ་ཤོས་འདི་བླམ་ཆོས་ཀྱི་མཆེཝ་འདི་སྦེ་བརྩི་དོ་མས་ཏེ། ཏེ་ཨ་ནི་རོགས་ཡར་བླ་མ་ལུ་བླམ་ཆོས་ཀྱི་མཆེཝ་འདི་བླ་མའི་གི་འབུལ་བ་སྦེ་ཕུལཝ་ད་ལུ་ཏེ་བླ་མ་གིས་དེ་མཁྱེན་མས་ཏེ་སྨོ། བླམ་ཆོས་ཟེར་མི་འདི་དང་པ་ཟེར་སླབ་ད་ལུ་ཡང་ཅིན་སེམས་ཅན་འདི་བསད་བསདཔ་འོང་། ཡང་ཅིན་ཤི་ཤི་འོང་། ད་གཉིས་པ་ཟེརཝ་ད་ང་ལུ་འབག་འོང་མི་འདི་ཡང་དེ་ལས་ཁོ་ང་ལུ་དད་པ་ཡིད་ཆེས་ཅིག་སྐྱེས་ཏེ་འོང་མི་ཨིན་ཟེར་སྨོ། ད་འདི་ཏེ་གང་བྱུང་མང་བྱུང་སྦེ་རང་གི་སྒེར་གྱི་ལག་ལེན་འཐབ་བཞག་པ་ཅིན་ཁུངས་ག་ནི་མེད། དེ་བ་འདི་ཁོ་གིས་ཡང་སངས་རྒྱས་དང་བྱང་ཆུབ་སེམས་དཔའི་གི་རྒྱན་ཆ་ཅིག་སྦེ་ད་མཆོད་བཤམ་མཛེས་པའི་རྒྱན་ཆ་ཅིག་སྦེ་ཕུལ་བཞག་པ་ཅིན་དེ་གི་དགེ་བའི་རྩ་བ་དེ་ལ་བརྟེན་ཏེ་བླམ་ཆོས་ཁོ་ར་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་སྡིག་སྒྲིབ་བྱང་ནི་གི་ཁེ་ཕན་ཡོད་སྨོ་ཤིག་ལགས། ཡར་ཕུལ་མི་ག་ཨིན་ཏེ་ར་འབད་རུང་ཕུལ་བར་འོང་མི་གི་མི་འདི་ཁོ་ར་ལུ་ཡང་བསོད་ནམས་ཅིག་བསག་ནི་གི་ཁེ་ཕན་འདུག། ཨ་ནི་འབད་ནི་འདི་གིས་མཆོད་བཤམ་ནང་ལུ་ཕུལ་ཏེ་བཞག་ད་མ་གཏོགས་ཅིག་བླམ་ཆོས་ཀྱི་མཆེཝ་མཆོད་བཤམ་ནང་བཞག་པ་ཅིན་བྱིན་རླབས་ཐེབས་འགྱོ་བས་ལོ། དེ་ལུ་བྱིན་རླབས་ཡོད་ལོ་ཟེར་མི་འདི་ཏེ་ང་བཅས་ཆོས་ཕྱོགས་ང་གིས་ང་རའི་ཁ་ཐུག་ལས་འབདཝ་ད་ང་གིས་ཏེ་དཔེ་ཆ་ག་ཅི་ནང་ལུ་མ་མཇལ་ཟེར་ཞུ་དོ། ད་ང་བཅས་ཀྱིས་འབད་ཐངས་ག་དེ་སྦེ་འབད་དོ་བྱུངམ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་རང་ལུ་རྩ་ཆེ་དྲགས་འདི་དང་དེ་ལས་རིན་ཐང་སྦོམ་གྱི་ཅ་ལ་འདི་ཚུ་ཏེ་བླ་མ་དཀོན་མཆོག་ལུ་ཕུལཝ་མས་པ། ཏེ་ལྷོད་ནི་འདི་ཨ་ནི་སྦེ་ལྷོད་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ད་རུང་འདི་བཟུམ་སྦེ་ལགས་ད་ང་བཅས་ཀྱིས་ད་བུམ་པའི་ཁ་རྒྱན་སྦེ་ད་རྨ་བྱ་གི་མདོངས་སྒྲོ་འདི་ལག་ལེན་འཐབ་ནི་འདུག་པ་ལགས། ད་ཨ་ནི་བུམ་པའི་ཁ་རྒྱན་སྦེ་ད་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་འདི་ར་ལག་ལེན་འཐབ་དགོཔ་ཨིན་ན་ཡང་ཅིན་འདི་གི་ཚབ་མ་སྦེ་ཏེ་ལོགས་སུ་སྦེ་སོ་སོ་སྦེ་བཞག་རུང་བཏུབ་ག་ཟེར་ལགས། ག་དེ་སྦེ་སྨོ་ལགས་ཨ་ནི། ལགས། ད་ཨ་ནི་གི་དྲི་བ་འདི་ལུ་ཨ་ནི་ལན་འདི་ཨ་ནི་སྦེ་ཞུ་དགོ་པས་ལགས། ད་བུམ་པའི་ཁ་རྒྱན་འདི་ལུ་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་དགོ་ག་ཟེར་སླབ་པ་ཅིན་ང་བཅས་ར་གསང་སྔགས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཁོ་གྲིབ་དག་བྱེད་ཀྱི་ཐབས་ཤེས་ཅིག་སྦེ་བརྩིཝ་མས་པ། ཨ་ནི་ང་བཅས་ར་གི་ལུས་ངག་ཡིད་གསུམ་ལུ་ཡོད་པའི་གྲིབ་དག་བྱེད་ཅིག་གི་ཐབས་ཅིག་སྦེ། དེ་འབདཝ་ད་འདི་ཨིན་ཅི་མིན་ཅི་ར་རྨ་བྱ་གི་སྒྲོ་ཆག་པ་ཆག་པ་སྦེ་དགོ་ག་ཟེར་ན་ཨ་ནི་མི་དགོ། རྫས་སྦྱོར་ཅིག་ཡོད་པ་ཅིན་དཔེར་ན་ཕུད་རྡོག་གཅིག་ཡོད་པ་ཅིན་སྨོ། ད་ད་རེས་ནངས་པ་གི་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཝའི་ད་རྨ་བྱ་རྩ་མེད་འགྱོ་མི་འདི་གཅིག། བུམ་པའི་ཁ་རྒྱན་འདི་ཚུ་གིས་འགྱོཝ་མེན་ན་ཟེར་དོགས་པ་འདུག་པ། ཏེ་ཁོང་གིས་ཨིན་ཅི་མིན་ཅི་ང་བཅས་བུམ་པའི་ཁ་རྒྱན་འདི་ལུ་དེ་ལས་རྨ་བྱ་གླིང་གླིང་སྦེ་བསད་དགོ་པའི་གི་ངེས་པ་ཡང་ག་ནི་ཡང་མེད། དེ་བཟུམ་སྦེ་བུམ་པའི་ཁ་རྒྱན་ཟེརཝ་ད་ལུ་རྨ་བྱ་གི་སྒྲོ་ལྟེམ་ལྟེ་སྦེ་བཙུགས་དགོ་པའི་ངེས་པ་ག་ནི་ཡང་མེད་ལགས། དེ་ནང་ལུ་རྟ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལྟོ་འགྱོ་བ་བདེ་ནི་འདི་གིས་སྟབས་བདེ་ནི་འདི་གིས་ལེ་ཤ་བཞག་བཞག་ད་མས། གལ་སྲིད་སྟབས་མ་བདེཝ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་སྦོམ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རྫས་སྦྱོར་ཆུང་ཀུ་ཅིག་བཀལ་ད་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་མངམ་སྦེ་དགོ་པའི་ངེས་པ་མེད་ལགས་ཏེ། ལགས་ལགས་བཀའ་དྲིན་ཆེ་ལགས། ད་རུང་ཅིག་འདི་ལགས་ནང་པའི་སྨན་བཟོ་བའི་སྐབས་ལགས་ད་རྫས་སྦྱོར་ཅིག་སྦེ་ཏེ་ད་དོམ་མཁྲིས་བཟུམ་སྦེ་སྨོ་ལགས། ད་སེམས་ཅན་གྱི་ཆ་ཤས་དགོཔ་སྦེ་ཨིན་མས་ལགས། ད་ཨ་ནི་འདི་ད་ནང་པའི་ཆོས་ཀྱི་ཁ་ཐུག་ལས་ལགས་ཏེ་སེམས་ཅན་ལུ་གནོདཔ་བཀལ་ནི་མི་འོང་ཟེར་མི་འདི་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་ར་ཡོད་ག་ཟེར་ལགས། ད་ཨ་ནི་ཨ་ཙི་ཅིག་ཁ་གསལ་ཏེ་ར་ཞུ་གེ་ལགས། ད་སྤྱིར་བཏང་གི་གསོ་བ་རིག་པ་འདི་ང་བཅས་ནང་དོན་རིག་པ་མེན་ཟེར་ཞུ་ནི་སྦེ་ཨིན། གསོ་བ་རིག་པ་ཟེར་མི་འདི་རུང་ཕྱི་པ་གིས་ཡང་གསོ་བ་རིག་པ་འདི་ལྷབ་སྦྱང་ལག་ལེན་འཐབ་འོང་། ཏེ་ང་བཅས་ནང་པ་གིས་འབད་དེ་འབད་རུང་གསོ་བ་རིག་པ་འདི་སྦྱང་ལྷབ་ལག་ལེན་འཐབ་ཨིན་ལགས། དེ་འབདཝ་ད་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབདཝ་ད་ལུ་གླ་རྩི་དང་དེ་ལས་ང་བཅས་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་ལུ་ཕན་བཏགས་ནི་གི་སྨན་བཟོ་ཟེར་མི་འདི་མ་པ་ལས་ཐོན་ནི་མེད་ལགས། ད་གླ་རྩི་དང་དོམ་མཁྲིས་ཀྱི་ཕན་ཟེར་ཕན་ཐངས་ག་དེ་སྦེ་ཕན་དགོ་ཟེར་སླབ་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཁོང་ར་རང་བཞིན་གྱིས་ཤི་ཤིཝ་ལགས། ང་བཅས་དཔེ་ཆ་ནང་ལུ་འབདཝ་ད་ལུ་ག་དེ་སྦེ་ཐོན་འོང་ཟེར་སླབ་པ་ཅིན་དཔེར་ན་མཐོང་ཐོས་དོགས་གསུམ་དང་བྲལ་བའི་ཤ་ཟེར་ཏེ། རང་གིས་བསད་ས་མངོན་སུམ་དུ་ཡང་མ་མཐོང་སྨོ་ལགས། དེ་བསད་བསདཔ་ཨིན་ན་མེན་ན་སྙམ་པའི་གི་དོགས་པ་ཡང་མེད། དེ་བསད་བསདཔ་ཨིན་མེན་ཟེར་གོ་ཡང་མ་གོ་བ་ཅིན་ཨ་ནི་བཟུམ་མའི་གི་གླ་རྩི་ཅིག་དང་དོམ་མཁྲིས་ཅིག་ཐོབ་པ་ཅིན་འདི་དེ་ལས་ང་བཅས་ཀྱི་གསོ་བའི་གི་ལག་ལེན་གྱི་ཁ་ཐུག་ལས་སྦེ་དེ་ལས་སེམས་ཅན་གཞན་ནད་ན་ཚ་གིས་གདུང་སྟེ་སྡོད་མི་འདི་ལུ་ཕན་བཏགས་ད་པ་ཅིན་བཏུབ་ཟེར་དོན་དག་མ་གཏོགས་ཅིག་གཞན་ལུ་ཕན་བཏགས་ནི་གི་ཆེད་དུ་ལུ་ཨིན་ཅི་མིན་ཅི་ར་ཕི་ནང་ལུ་ཏེ་དོམ་དང་གླ་ལྕུམ་འདི་ཚུ་བསྲེགས། དེ་གི་གླ་རྩི་བསྟེན་ཏེ་སྦེ་འབད་ཟེར་མ་པ་ལས་ར་མེད། ང་དཔེ་ཅིག་ཞུ་གེ་ལགས། ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཧེ་མ་སྦུལ་ཅིག་གིས་སྦལཔ་ཅིག་ཟ་དེས་ཟེར་མས། ད་སྦུལ་འདི་གིས་སྦལཔ་འདི་ཟཝ་ད་ལུ་མི་འདི་གིས་མནོ་བསམ་བཏང་མི་ཟེར་མས། སྦུལ་འདི་གི་ཁ་ནང་ལས་སྦལཔ་འདི་འཕྱོག་ད་པ་ཅིན་སྦུལ་འདི་ལྟོཝ་བཀྱེས་ཏེ་ཤི་ནི་མས་ཟེར། ཝའི་ཏེ་དེ་སྦེ་ར་བཞག་ད་པ་ཅིན་སྦལཔ་ཤི་ནི་མས་ཟེར། ག་དེ་སྦེ་དྲག་ག་ཟེར་སླབ་ད་ལུ་སངས་རྒྱས་ཀྱིས་ཁོ་ལུ་ལུང་བསྟན་མི་ཟེར་མས། ཁྱོད་ཀྱིས་དེ་ཚུན་ཚོད་ཀྱི་སྙིང་རྗེ་ཅིག་ར་ཡོད་པ་ཅིན་ཁྱོད་ཀྱི་གཟུགས་ཁ་ལས་ཤ་སྤོ་སྟེ་སྦུལ་འདི་ཁར་བཙུགས་མི་ཚུགས་པས་ག་ཟེར། ཨ་ནི་ཁྱོད་ཀྱི་གཟུགས་ཁ་ལས་ཤ་འདི་སྤོ་སྟེ་སྦུལ་འདི་ཁར་བཙུགས་ད་པ་ཅིན་སྦུལ་འདི་སྲོག་སྐྱབས་འབདཝ་མས། སྦལཔ་འདི་སྲོག་སྐྱབས་འབདཝ་མས་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ཆོས་འདི་སྒྲུབ་ད་ལུ་རང་གཞན་གཉིས་ཆ་ར་ལུ་གནོད་པ་ག་ནི་ཡང་མེདཔ་ཅིག་སྦེ་འབད་དགོཔ་མ་གཏོགས་ཅིག་གཅིག་ལུ་གནོད་གཅིག་ལུ་ཕན་ཏེ་འབད་ནི་འདི་ང་བཅས་ནང་པའི་གི་ལྟ་གྲུབ་ནང་མེད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ཁྱོད་ཀྱིས་དྲི་བ་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་གསོ་བ་རིག་པ་ནང་ལུ་དེ་ལས་ཨ་ནི་གླ་རྩི་འདི་ཚུ་དང་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་སྲོག་སྐྱབས་འབད་ནི་གི་དོན་ལུ་དེ་ལས་སྨན་སྦྱོར་འབད་ཟེར་སླབ་ནི་འདི་ཨ་ནི་ཆོས་ཀྱི་བསླབ་བྱ་མ་པ་ལས་མེན་ཟེར་ཞུ་ནི་ལགས། ཨ་ནི་དམ་པའི་ཆོས་དང་རྒྱབ་འགལ་ར་ཨིན། ཨ་ནི་མ་པ་ལས་མི་རུང་། ད་དེ་དང་འཁྲིལ་ཏེ་སྦེ་ང་ཨ་ཙི་ཅིག་ཐེབས་སྦེ་ཞུ་གེ། ད་རེས་ནངས་པ་བཟུམ་ཅིག་འབད་དེ་འབད་རུང་ད་ཁྱོད་ར་ནད་ན་ཚ་ཨ་ཙི་ཅིག་དུམ་ཅིག་སྨོ། དོམ་མཁྲིས་གོང་སྦོམ་སྦེ་ཉོ་དགོ་པས། གླ་རྩི་གོང་སྦོམ་སྦེ་ཉོ་དགོ་པས་ཟེར་སླབ་མི་འདི་རང་དོན་རྐྱངམ་ཅིག་མནོ་བསམ་བཏང་མི་གི་བློ་ཨིན་མས་པ་ལགས། ཨ་ནི་མནོ་བསམ་ལེགས་ཤོམ་སྦེ་བཏང་པ་ཅིན་ང་ཡུན་རིངམོ་སྦེ་སྡོད་དགོ་མནོ་དོ་བཟུམ་ཅིག་རོགས་ཡང་སྡོད་འོང་ཟེར་སླབ་མི་འདི་མནོ་བསམ་བཏང་དགོ་པས་ཏེ་ལགས། ཨ་ནི་འབདཝ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གླ་རྩི་དང་དོམ་མཁྲིས་བསྟེན་ཏེ་སེམས་ཅན་གཞན་གྱི་སྲོག་སྐྱབས་འབད་ནི་འདི་དེ་ལས་ང་བཅས་ནང་ཆོས་ཀྱི་བསླབ་བྱ་མ་པ་ལས་ར་མེན་ཟེར་ཞུ་དོ་ལགས། ལགས་སོ། ཏེ་མཁན་པོ་ལགས། ད་ཨེ་ཤི་ཡ་རྒྱལ་ཁབ་ཚུ་ནང་དང་ཏེ་འདི་གི་ནང་ལས་ལགས་ད་ང་བཅས་སངས་རྒྱས་བསྟན་པ་དར་བའི་ཡུལ་རྒྱལ་ཁབ་ཚུ་ནང་ཡང་སྨོ་ལགས། ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་དང་འབྲེལ་བའི་ལགས་ཚོང་ཨ་ནི་བཟུམ་མའི་འཐབ་མི་འདི་གནད་དོན་འདི་གནམ་མེད་ས་མེད་ད་ཁྱབ་ཆེ་ཤོས་ཅིག་སྦེ་ཡར་སོང་ནུག་པ་ལགས། ཏེ་འདི་ལུ་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ལགས་སོ། ད་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ལེགས་ཤོམ་ཅིག་སྦེ་ར་གོ་བ་བརྡ་སྤྲོད་ཕུལ་དགོཔ་ཅིག་ཨིན་ཟེར་ཞུ་དོ་ལགས། ད་གོ་བ་བརྡ་སྤྲོད་ཟེར་སླབ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་སྤྱིར་བཏང་གི་ཨེ་ཤི་ཡ་དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་མས་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ཏེ་གླ་རྩི་དགོ་པས་ཟེར་གླ་ལྕུམ་བསད། ཏེ་དོམ་མཁྲིས་དགོ་པས་ཟེར་དོམ་བསད། དེ་ལས་སྟག་གི་པགས་ཀོ་དང་ར་ཏོ་དགོ་པས་ཟེར་སྟག་བསད་མི་འདི་ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་ལུ་སེམས་ཅན་ཕར་ལོགམ་འདི་ལུ་བསད་ཐངས་འདི་གསུམ་ཡོད་པས། འདོད་ཆགས་ཀྱི་སྒོ་ནས་སྦེ་སྲོག་གཅོད་ཐངས། ཞེ་སྡང་གི་སྒོ་ནས་སྦེ་སྲོག་གཅོད་ཐངས། གཏི་མུག་གི་སྒོ་ནས་སྦེ་སྲོག་གཅོད་ཐངས་ཟེར། ད་ཨ་ནི་ད་ལྟོ་ཨ་ནི་སྦེ་འབད་མི་འདི་ཚུ་མང་ཆེ་བ་ཅིག་འདོད་ཆགས་དང་གཏི་མུག་གི་ཐོག་ལས་སྦེ་འབདཝ་ཨིན་ཟེར་ཞུ་ནི་ལགས། འདོད་ཆགས་ཟེར་སླབ་པ་ཅིན་ཏེ་ང་གནམ་མེད་ས་མེད་ཕྱུགཔོ་སྦེ་ཟ་ནི་ཟེར་སྨོ་ཤིག་ལགས། གླ་རྩི་ཟེར་མི་ཚུ་གོང་སྦོམ་ཐོབ་པས། དོམ་མཁྲིས་གོང་སྦོམ་ཐོབ་པས། སྟག་གི་པགས་ཀོ་འདི་ཚུ་གི་གོང་སྦོམ་ཐོབ་པས། ང་ཕྱུགཔོ་སྦེ་ཟ་ནི་སྙམ་པའི་གི་བློ་འདོད་ཆགས་འདུག་པ་ཏེ། ཨ་ནི་འདོད་ཆགས་ཀྱིས་སྦེ་བསད་ཐངས་ཅིག། ལ་ལུ་ཅིག་གཏི་མུག། གཏི་མུག་ཟེར་སླབ་པ་ཅིན་འབད་བཏུབ་མ་བཏུབ་པའི་རྣམ་གཞག་མ་ཤེས་པ་ཏེ། ང་བཅས་ར་རྒྱལ་ཁབ་ནང་ག་དེ་སྦེ་རུང་ལ་ལུ་ཅིག་རུང་རྒྱུ་དཔེ་ཆ་གནམ་མེད་ས་མེད་ཡོད། ག་ཅི་འབདཝ་དྲག་ག་མ་ཤེས་པར་ཤ་བདའ་སྡོད་མི་འདུག་པ། ཏེ་ཨ་ནི་འདི་ཚུ་གཏི་མུག་གི་ཐོག་ལས་ཨིན་ལགས། ད་ཨ་ནི་ད་ལྟོ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ལཱ་འདི་མཚམས་འཇོག་མ་འབད་བར་མུ་མཐུད་དེ་འབད་སྡོདཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ར་གི་འགྲོ་བ་མི་གི་ཆགས་ཐངས་འདི་ལུ་ར་གནོད་པ་སྦོམ་ཡོད། གཉིས་པ་ཟེརཝ་ད་མ་འོངས་པའི་ང་བཅས་ར་གི་བུ་བརྒྱུད་འདི་ཚུ་ལུ་དེ་གིས་གནམ་མེད་ས་མེད་གནོད་འོང་། དཔེ་བཞག་པ་ཅིན་ད་ང་བཅས་ར་གིས་འབད་ས་མ་ཤེསཔ་མས། སེམས་ཅན་ལ་ལུ་རྒྱུན་ཆད་དེ་འགྱོ་དེས་པ་ཏེ་ལགས། ཨ་ནི་འདི་ཚུ་ཡོད་ཟེར་སླབ་ད་ལུ་ང་བཅས་དགོད་བྲ་སྨོ་པ་ཏེ། ཨ་ག་ལས་མཐོང་ནི་མིན་ནུག་ཏེ་ཟེར། དེ་དགོད་བྲ་ནི་མེན། མ་ཤེས་ན་ཚ་གྱང་ལང་དགོ་པ་ལགས། ཨ་ནི་འབད་ནི་དེ་གིས་ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་རུང་དེ་ལས་ཤ་བདའ་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ད་དེ་སྦེ་རྩ་ལས་ར་མཛད་གནང་མ་ད་ཟེར་ཞུ་ནི། དེ་གིས་ང་བཅས་འཚོ་བ་ལེགས་ཤོམ་སྦེ་སྐྱོང་མི་ཚེ་དགའ་ཏོག་ཏོ་སྦེ་སྡོད་མི་ཚུགས་ལགས། ཁྱོད་ར་དགའ་ཏོག་ཏོ་སྦེ་མི་ཚེ་སྐྱོང་ད་དེ་འབད་རུང་ལྟ་མ་ཁྱོད་ཀྱི་བུ་གཞི་ལུ་གནམ་མེད་ས་མེད་དཀའ་ངལ་འཕྱད་དེ་འདུག་ལགས། ཨ་ནི་འབད་ནི་དེ་གིས་ཏེ་རང་ཏི་རུ་ཨ་ཙི་ཅིག་ཐོབ་ནི་གི་དོན་ལུ་སྨོ་སྟབས་བདེ་ཏོག་ཏོ་ཨ་ཙི་ཅིག་བཟོ་ནི་གི་དོན་ལུ་ཏེ་རོགས་དེ་སྦེ་གནོད་བསྐྱལ་མ་ད་ཟེར་ཞུ་ནི། ཏེ་ང་གིས་དཔེ་ཅིག་ཞུ་བ་ཅིན་ཁྱོད་ར་ག་ཅི་ལུ་ཡང་བལྟ་མ་དགོ། ཤཝ་ལུ་བལྟ་ཤིག། ཤཝ་འདི་ཁོ་གིས་ཚེ་ཐེངས་གཅིག་འདི་རཝ་འདི་མགུ་ལྟག་ཁར་བཀལ་མ་བདེ་བར་དཀའ་ངལ་འཕྱད་དེ་འགྱོ་ཡི། ཏེ་ལོག་སྟེ་ང་བཅས་མི་གི་ཧིང་ནང་འཛུལ་ཏེ་ཤི་ར་ཤི་ནི་གི་གདོང་ཁར་གུ་ལྷོད་པའི་སྒང་ལས་རཝ་འདི་ཤི་རོགས་འབད་མི་ཨིན་ལགས། དེ་ལས་ཐར་རོགས་འབད་མི་མེན་མས། དཔེ་ཨ་ནི་བཟུམ་སྦེ་ཁྱོད་ར་ཆ་ཁྱབ་ད་ལྟོ་རུང་ཤ་བདའ་སྡོད་སྨོ་ལགས། དོམ་བསད་སྡོད། གླ་ཅུམ་བསད་སྡོད། ཕགཔ་བསད་དེ་སྡོད། ནངས་པ་གནངས་ཚེ་ཁྱོད་འཆི་བདག་གི་བདུད་འདི་འོང་སྦེ་ཁྱོད་ཤི་ནི་གུ་ལྷོད་པའི་སྒང་ལས་དེ་ཡང་བློ་འགྱོད་བསྐྱེད་དེ་ཤི་རོགས་འབད་མི་མ་གཏོགས་ཅིག་ཤི་ནི་ལུ་ཕན་མི་དང་ཁྱོད་ཀྱི་བུ་གཞི་ལུ་ཕན་མི་ལཱ་ག་ནི་ཡང་མེད། དེ་འབད་ནི་འདི་ང་བཅས་ར་ཆོས་ལྡན་རྒྱལ་ཁབ་ནང་ལུ་དེ་བཟུམ་རེ་མཛད་མི་ཡོད་པ་ཅིན་ད་ང་བཅས་ཀྱིས་ཁ་གིས་སྦེ་བཟོ་བཟོ་སྟེ་སླབ་མེན། མ་ཤེས་ན་ལུ་སངས་རྒྱས་བཅོམ་ལྡན་འདས་ཀྱི་གསུང་དྲི་མ་མེད་པ་ནང་ལུ་གསུངས་ཏེ་ཡོད། དེ་ཚུ་མ་པ་ལས་མ་རུང་བའི་གི་ལཱ། དེ་གི་ནང་དོན་ཉིད་ལས་ང་བཅས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་གསུངམ་མས། ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་དང་རྒྱབ་འགལ་གྱི་ལཱ་འབད་སྡོད་ད་པ་ཅིན་རྒྱལ་ཁབ་གཞན་གྱིས་འབད་དེ་འབད་རུང་ཁ་བཏང་ས་ཅིག། མ་འོངས་པ་ནང་ང་བཅས་ར་གི་བུ་གཞི་འདི་ཚུ་གིས་འབད་དེ་འབད་རུང་ཨའོ་ང་བཅས་ཕམ་ཚུ་གིས་ཨ་ནི་སྦེ་འབད་སྡོད་ད་ནུག། ཏེ་ད་སྟབས་མ་བདེ་མི་འདི་ཁོང་ཨིན་མས་ཟེར་ཨ་ནི་བཟུམ་འབད་ནི་གི་ཉེན་ཁ་སྦོམ་ཡོད་ནི་དེ་གིས་ཁྱོད་ཀྱིས་གསུངས་དོ་བཟུམ་སྦེ་ཨ་ནི་གི་ཏེ་ཤ་བདའ་ནི་ཉ་བཟུང་ནི་གི་ལཱ་འདི་ཚུ་མ་པ་ལས་མ་རུངམ་ཅིག་ཨིན་ཟེར་ཞུ་དོ་ལགས། ལགས། ད་རུང་འདི་དང་གཅིག་ཁར་ལགས་འདི་རིགས་བསྒྲེས་ཏེ་ལགས། ད་འཛམ་གླིང་རྒྱལ་ཁབ་ག་ཏེ་ལས་ཕར་འབད་དེ་འབད་རུང་ལགས་ནག་ཚོང་འཐབ་མི་ལུ་བརྟེན་ཏེ་གིས་སྦེ་ད་སྟབས་མ་བདེཝ་ལེ་ཤ་བྱུང་སྟེ་འདུག་ལགས། དེ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཡང་ཐོན་ཏེ་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལགས་ད་གནང་བ་མེད་པར་ཤ་བདའ་ནི་དང་ཏེ་ད་རི་དྭགས་སེམས་ཅན་གྱི་ད་ཐོན་སྐྱེད་ཚུ་ལགས་ནག་ཚོང་འཐབ་ནི་ལས་དེའི་འཕྲོ་ལས་ར་ཏེ་བཀག་ཆ་འབད་དེ་གིས་སྦེ་ལགས་ད་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ཏེ་ཉམས་སྲུང་འབད་དགོཔ་འདུག་ག་ཟེར་ལགས། ད་དེ་ང་གིས་ལན་ཐད་ཀར་དུ་ཞུ་བ་གིས་ཨ་ནི་ཐད་ཀར་དུ་ཚད་འཛིན་འབད་དགོ་ཟེར་ཞུ་ནི་ལགས། ད་ཨིན་ཅི་མིན་ཅི་བཀག་དགོཔ་ཅིག་ཨིན་ལགས། ད་དེ་སྦེ་བཀག་དགོ་མི་འདི་མི་གིས་མནོ་བསམ་བཏངམ་མ་པ་ཏེ་འཕྲལ་གྱི་དཀའ་ངལ་སེལ་ནི་གི་རྐྱངམ་ཅིག་མནོ་བསམ་བཏངམ་འདྲས་ཟེར་མནོ་སྟེ། ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་འཕྲལ་གྱི་དཀའ་ངལ་རྐྱངམ་ཅིག་སེལ་ནི་གི་མནོ་བསམ་བཏང་སྟེ་ཞུཝ་མེན་ལགས། ཕུགས་ལས་ཕུགས་ཀྱི་ལོ་རྒྱུས་སླབ་པས་ར། ང་བཅས་ར་གི་མི་ཚེ་འདི་སྨོ་ད་ལྟོ་ཤི་སྦེ་ད་རྫོགས་ནི་འབད་བ་ཅིན་ཁྱད་མིན་ནུག་པ། ང་བཅས་ར་ཤི་ཚརཝ་ཅིག་འོག་ལས་ཀྱི་ཨ་ལུ་ག་ཡང་འོང་ནི་མེད་པས་འབད་བ་ཅིན་འདི་ཁྱད་མིན་ནུག་པ། ང་བཅས་ར་གི་མི་ཚེ་འདི་རྫོགས་ཅི་ར་ད་རུང་ལོག་སྐྱེ་ད་རུང་ཤི་ད་རུང་སྐྱེ་ད་རུང་ཤི་སྐྱེ་དགོཔ་ད་ལུ་སྐྱེཝ་ད་ལུ་སྐྱེ་བ་ལེགས་ཤོམ་ཅིག་ནང་ལུ་སྐྱེ་དགོ་པ་ཅིན་ལཱ་ངན་པ་ཨ་ནི་འདི་ཚུ་མཚམས་འཇོག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུངས་དེ་སྦེ་ཨ་ནི་གནང་བ་མེད་པ་ཟེར་ཏེ་ང་བཅས་ར་གིས་འདི་ཤ་བདའ་ནི་འདི་གནང་བ་ཡོད་རུང་འདྲ་མེད་རུང་འདྲ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་མ་པ་ལས་མ་རུང་པ་ཅིག་ཨིན་ལགས། གཞུང་གིས་གནང་བ་ཡོད་དེ་སྦེ་ཤ་བདའ་སྟེ་འབད་རུང་དེ་ང་བཅས་མ་རུང་པ་ཅིག་ང་བཅས་ཁ་ཐུག་ལས་འབད། ད་ཅི་ང་ཞུ་དོ་བཟུམ་སྦེ་ཨིན། ཆོས་ནི་མདོར་ན་མི་འཚེ་བ་ཟེར་སླབ་ད་ལུ་གཞན་ལུ་གནོད་བསྐྱལ་ནི་འདི་ཆོས་མ་ཡིན་པ་ཅིག་འབདཝ་ད་ལུ་ཨ་ནི་མ་པ་ལས་མི་རུང་ཟེར་སླབ་ནི། ད་དེ་དུས་ཤོས་ལས་ཚད་འཛིན་འབད་དགོ་པ་ཅིན་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་ཐབས་ཤེས་དྲག་ཤོས་ར་ག་ཅི་འདུག་ཟེར་བ་ཅིན་ང་ད་ཅི་ཞུ་མི་འདི་རང་འདོད་ཚ་དྲགས་འབད་ནི་འདི་ཉུང་སུ་གཏང་དགོ། ང་ཕྱུགཔོ་འགྱོ་དགོ་ལོ། ང་ག་བ་ང་རྔམ་དགོ་ལོ། ག་བ་འདི་ང་དྲག་དགོ་ལོ་ཟེར་ཨ་ནི་བཟུམ་མའི་གི་བློ་འདི་ལེ་ཤ་འོངམ་ད་ར་ཏེ་ཏི་རུ་དགོཔ་མངམ་ཐོན་སྨོ་ཤིག་ལགས། ཏི་རུ་དགོཔ་མངམ་ཐོནམ་ད་ར་ལཱ་ག་ཅི་གུ་ཅི་ག་ཅི་འབད་འོང་མས་ཏེ་མི་གིས། ཨ་ནི་འབད་ནི་འདི་གིས་རང་གི་འདོད་པ་འདི་ཆུང་སུ་ཅིག། དཔེ་བཞག་པ་ཅིན་ཏེ་ང་ཨ་ཙི་ཕར་གསལ་ཁ་སྦེ་ར་ཞུ་བ་གིས་དཔེར་ན་ང་བཅས་ཚེས་བཅུ་མཇལ་བར་ག་གིས་འགྱོ་ཡི་ལགས། ད་ང་བཅས་ཕལ་སྐད་ནང་ཞུ་བ་ཅིན་ཨ་ཅོ་ཕན་ཐོགས་ཟེར་སླབ་མས། ཨ་ནི་དཔེ་ར་ཨ་ནི་སྟོན་མི། ཁྱི་ར་བ་མགོན་པོ་རྡོ་རྗེ་ཨ་ཅོ་འདི་གིས་ཤ་བདའ་སྟེ་ར་སྡོདཔ་ད་མི་ལ་རས་པ་གིས་གསུངམ་མས་པ་ཏེ་སྨོ། ཁྱོད་ཤཝ་འདི་བསད་དེ་ག་ཅི་འབད་ནི་འབདཝ་ཟེར་སླབ་ད་ལུ་ང་ཉིནམ་བདུན་གྱི་ལྟོ་ལངམ་ཨིན་ཟེར་ཏེ། མི་ལ་རས་པ་ཨ་ནི་གསུངམ་མས་པ་ཏེ། ཨ་ཙི་སྡོད་སྨ་རེ་མགོན་པོ་རྡོ་རྗེ་ང་སླབ་གེ། ཁྱོད་ཉིནམ་བདུན་གྱི་རིང་ལུ་ཤཝ་འདི་ཟ་སྦེ་སྡོད་ནི་གི་འཆར་གཞི་འདུག་སྨོ་ཟེར། ང་མི་ལ་རས་པ་ནངས་པ་དྲོ་པ་ཡར་ལོང་ནི་ཡོད་ག་མེད་ག་ཟེར་མནོ་བསམ་མ་བཏང་སྨ་རེ་ཟེར་སླབ་ད་ལུ་དེ་ལས་སྦེ་ཁྱི་ར་བ་མགོན་པོ་རྡོ་རྗེ་འདི་ཝའི་ཁོ་གིས་གསུངས་མི་འདི་ཨིན་པས། ཏེ་ང་གིས་མནོ་བསམ་ག་ཅི་ཡང་མ་བཏང་མ་དེ་སྦེ་འབད་སྡོད་ནུག་ཟེར། ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་ཨ་ནི་ལཱ་ངན་ནག་ཚོང་གི་ཆེད་དུ་ལུ་རི་དྭགས་སེམས་ཅན་ད་སྲོག་ཆགས་ག་ཅི་ར་ཨིན་ཏེ་ར་འབད་རུང་ཁྱེད་ར་ཨ་ནི་བསད་ནི་རྩིས་རྐྱབ་མི་འདི་ཚུ་མཚམས་འཇོག་འབད་བའི་ཐབས་ཤེས་དྲག་ཤོས་འདི་ར་རང་དོན་ཚ་དྲགས་འབད་ནི་འདི་ཕབ་དགོ་ལགས། ང་གནམ་མེད་ས་མེད་ཕྱུགཔོ་དགོ། ང་གནམ་མེད་ས་མེད་དྲག་དགོ། ང་གནམ་མེད་ས་མེད་མཐོ་དགོ་སྙམ་པའི་གི་བློ་འདི་ཕབ་བཏང་དགོ་ཟེར་ཞུ་ནི་སྦེ་ཨིན། ལགས་སོ། ད་རུང་ཏེ་ད་ཅི་ཏེ་ང་བཅས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་འདི་ཏེ་ཐོན་ཏེ་ར་ཡོདཔ་མ་ཚད་ཏེ་ད་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་ཏེ་སྦེ་འདུག་ལགས། ཏེ་ད་རུང་འདི་ད་སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་འབད་བ་ཅིན་ལགས། ཁོང་གི་ལོ་ཐོག་དང་སེམས་ཅན་ཚུ་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་སྐབས་རི་དྭགས་ཉམས་སྲུང་གི་སྲིད་བྱུས་ལུ་མ་དགའཝ་སྐྱེས་ཏེ་ཁ་བཏང་མི་ཡང་འདུག་པ་ལགས། ལགས། ཨ་ནི་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་ཏེ་གནད་དོན་འདི་གི་ཐད་ཁར་ལྷོདཔ་ད་ག་ཅི་ར་གསུངས་ཏེ་ཡོད་ག་ཟེར་ལགས། དེ་བཟུམ་སྦེ་ལགས་ཏེ་ང་བཅས་མི་དང་སེམས་ཅན་ཚུ་ལགས་གཅིག་གིས་གཅིག་ལུ་གནོདཔ་མ་བཀལ་བར་སྦེ་ལགས་ཏེ་རྟེན་ཅིང་འབྲེལ་བ་སྦེ་གནས་ཚུགསཔ་ག་ཟེར་ལགས། ལགས་སོ། ད་ཨ་ནི་ང་གིས་གསལ་ཏེ་ར་ཞུ་གེ། ད་ང་བཅས་ར་སོ་ནམ་པ་འབད་མི་འདི་ཚུ་གིས་ཏེ་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་སླབ་མི་འདི་ཏེ་ང་ར་གི་ཁ་ཐུག་ཨིན། ང་ར་གི་ཅིག་ད་ང་བཅས་སོ་ནམ་པ་གི་བུ་ར་ཨིན་ལགས། ང་བཅས་ཀྱིས་ཤེས། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཁོང་གིས་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་མི་འདི་ད་ལྟོ་ཚར་གཅིག་ཙིགཔ་ཟ་སྟེ་སླབ་ཨིན་ལགས། ནང་གསེས་སྐོར་ལས་ར་ཁོང་གིས་གཞུང་ལུགས་ཀྱི་སྲིད་བྱུས་འདི་ལུ་མ་དགའ། ནང་གསེས་སྐོར་ལས་ར་སེམས་ཅན་རི་དྭགས་འདི་ཚུ་ལུ་མ་དགའཝ་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ཁོང་གིས་འབད་ཐབས་ར་ག་དེ་སྦེ་འབད་འོང་ཟེར་སླབ་པ་ཅིན་སྐད་རྐྱབ་སྟེ་སྦེ་བདའ་བཏང་ནི་རྩིས་རྐྱབ་འོང་མས་ཏེ་ལགས། བསད་ནི་གི་ཐབས་ཤེས་མ་པ་ལས་མི་བཏང་། ད་ང་ར་གིས་ཤེས་ཤེསཔ་ཅིག་དང་ང་ར་གཡུས་ཁ་གི་བཟུམ་ཅིག་མནོ་བསམ་བཏང་བ་ཅིན། ཨ་ནི་འདི་ཚུ་རྒྱུ་མཚན་ག་ཅི་སྨོ་ཟེར་བ་ཅིན་ཁོང་གིས་རི་དྭགས་ཀྱི་སེམས་ཅན་ལུ་མ་དགའཝ་མེད་མི་གི་རྟགས་ཨིན། རི་དྭགས་སེམས་ཅན་དང་ང་བཅས་འདི་རྟེན་ཅིང་འབྲེལ་འབྱུང་སྦེ་གནས་ར་གནས་དགོ། ང་བཅས་ཡུན་རིངམོ་སྦེ་འཚོ་དགོ། ང་བཅས་དགའ་ཏོག་ཏོ་སྦེ་སྡོད་དགོ་པ་ཅིན་རི་དྭགས་སེམས་ཅན་དགོ་ར་དགོ། ད་ཅི་ང་ཞུ་དོ་བཟུམ་སྦེ། རི་དྭགས་སེམས་ཅན་འདི་ལེགས་ཤོམ་སྦེ་དགའ་ཏོག་ཏོ་ཅིག་སྦེ་འཆམ་དགོ་པ་ཅིན་ང་བཅས་མི་འདི་ཚུ་དགོ་ར་དགོ་ལགས། ང་བཅས་མི་འདི་ཚུ་མེདཔ་བཟུམ་ཅིག་འབད་བ་ཅིན་རི་དྭགས་ཁོང་ར་ཨོ་ཏོག་ཏོ་སྦེ་སྡོད་མི་ཚུགས་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ནང་སྲིད་ལས་ཁུངས་ཀྱིས་འབད་རུང་ག་ཅི་འབད་རུང་ད་ཁོང་རི་དྭགས་སྲུང་སྐྱོབ་ཀྱི་སྲིད་བྱུས་འདི་མི་སེར་གྱིས་མི་དགའ་ཡི་ཟེར་སླབ་མི་འདི་དང་མི་སེར་གྱིས་ཁ་བཏང་མི་ཟེར་མི་འདི་ཨ་ཙི་ཅིག་མེན་སྨོ་ཟེར་མནོ་ཡི། དེ་ཞིབ་འཚོལ་ལེགས་ཤོམ་སྦེ་འབད་བལྟ་བ་ཅིན། ད་ཨིན་ནི་འདི་ཁོང་གིས་ལོ་གཅིག་གི་ཐོག་འདི་རུང་རི་དྭགས་སེམས་ཅན་གྱིས་ཟ་དཔ་ད་ལུ་ཏེ་ཁོང་འདི་ཚར་གཅིག་འདི་ཙིགཔ་ཟ་འོང་མས་ཏེ་ལགས་སྨོ། ཁོང་ག་དེ་སྦེ་འབད་རུང་འབད་དགོ་ཟེར། ཨིན་ཏེ་ར་འབད་རུང་དེའི་ཐབས་ཤེས་དང་ཕུ་ལས་ར་ང་བཅས་ཨ་ནི་སྦེ་སྡོད་ནུག་ཏེ་ལགས། བྱ་བསུ་མ་འགྱོ་ཡི་ལོ། ཀི་བ་བསུ་མ་འགྱོ་ཡི་ལོ། གེ་ཛ་བསུ་མ་འགྱོ་ཡི་ལོ་ཟེར་སླབ་མི་འདི་ཕར་གྱི་རི་དྭགས་སེམས་ཅན་འདི་བསད་པར་འགྱོཝ་མེན་མས་པ། གནས་སྐབས་ཅིག་བདའ་བཏང་། ཏེ་རང་གི་ཐོག་འདི་བསྡུ་ཚར་ག་ལས་ད་རུང་ཁོང་ར་ག་དགའཝ་སྦེ་འཆམ་བཅུག་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་དེ་གནམ་མེད་ས་མེད་དེ་འཕྲོ་ལས་དཀའ་ངལ་ཚད་འཛིན་འབད་ནི་འདི་འབད་ཐངས་འདི་ང་བཅས་ར་དང་ཕུ་ལུགས་སྲོལ་ལམ་ལུགས་སྲོལ་བཟུམ་སྦེ་འབད་བ་ཅིན་ཁོང་ལུ་ཡང་མི་གནོད། ང་བཅས་ལུ་ཡང་མི་གནོད་ཟེར་སླབ་ཨིན། ཏེ་ཁོང་གིས་རོགས་ཨ་རྟག་ར་མི་འོང་མས་ཏེ་ལགས། ནགས་ཚལ་ནང་གི་ཟ་ནི་འདི་རྫོགསཔ་ད་རྐྱངམ་ཅིག་ཏེ་ཟ་ནི་འཚོལ་ཏེ་འོངམ་མ་གཏོགས་ཅིག་ཨ་རྟག་ར་ང་བཅས་ཀྱི་སོ་ནམ་པའི་གི་ལཱ་འབད་ས་ལུ་དེ་སྦེ་འོང་མི་འདུག་ཟེར་ཞུ་ནི་སྦེ་ཨིན། དེ་གིས་གནམ་མེད་ས་མེད་དཀའ་ངལ་སྦོམ་ང་བཅས་ཀྱིས་འབདཝ་ད་མི་མཇལ། ད་དཀའ་ངལ་སྦོམ་ཤོས་འདི་ར་ག་ཅི་སྦེ་མཇལཝ་སྨོ་ཟེར་བ་ཅིན་ཏེ་ད་རེས་ནངས་པ་གི་རྒྱལ་ཁབ་ཡར་རྒྱས་དང་འཁྲིལ་དེ་ལས་ད་མའི་ནིང་ཟེར་སླབ་མས་སྨོ། ས་གཏེར་རྡོ་གཏེར་ཨ་ནི་འདི་ཚུ་འབདཝ་ད་འབད་བ་ཅིན་མེན་ཏེ་རི་གླིང་གླིང་སྦེ་བརླག་བཏངམ་མས་ཏེ་ལགས། དེ་ལས་ང་བཅས་ར་ཅིག་ནགས་ཚལ་མེ་སྤར་ནི་འདི་སྨོ་ཤིག་ལགས། ཨ་ནི་ནགས་ཚལ་མེ་སྐྱོན་ཤོར་ནགས་ཚལ་མེ་སྤར་ཏེ་བཏངམ་ད་ལུ་དེ་ལས་ནཱ་ཁོང་ཟ་ས་འཐུང་ས་ག་ཡི་སྐམ་འགྱོ་བའི་སྒང་ལས་ཏེ་ཁོང་བྱོག་སྟེ་མར་གཡུས་ལུ་ར་མས་པ་ཏེ་ལགས། རོགས་ཁོང་སྡོད་སའི་ས་གོ་འདི་མེདཔ་བཏང་དཔ་ད་ལུ་ཏེ་ཁོང་འོང་ས་ང་བཅས་འབད་ས་ར་མས་པ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཐབས་ཤེས་བཏང་ཚད་འཛིན་འབད་ཨ་ཙི་ཅིག་དྲནམ་བཏང་སྟེ་གིས་སྦེ་འབད་བ་ཅིན་ཏེ་དཀའ་ངལ་དེ་ཚུན་ཚོད་ར་འདི་མི་འབྱུང་འོང་ཟེར་མནོ་བསམ་བཏངམ་མས་ལགས། ལགས་སོ། ཏེ་ད་མཇུག་ར་ཏེ་ནཱ་བུ་ལགས་ཏེ་ད་མཁས་གྲུབ་གཉིས་ལྡན་གྱི་ཏེ་ནང་པའི་བླམ་ཅིག་འབདཝ་ལས་ལགས་ཏེ་ང་བཅས་རའི་རྒྱལ་ཁབ་ཀྱི་མ་དོ་བར་ལགས་ཏེ་འཛམ་གླིང་ཡོངས་ལུ་རི་དྭགས་སེམས་ཅན་དང་ཏེ་སྐྱེ་ལྡན་རིགས་སྣ་གི་ཏེ་ཉམས་སྲུང་གི་སྐོར་ལས་ལགས་ཏེ་ནཱ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས། ལགས་སོ། ད་ཨ་ནི་གོ་སྐབས་འདི་བརྒྱུད་དེ་སྦེ་ཏེ་ང་ར་གིས་གང་ཤེས་ཤེས་ཅིག་ཏེ་གསལ་ཁ་སྦེ་མར་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱིས་མ་ཚད་རྒྱལ་ཁབ་གཞན་ག་ཏེ་ལུ་ར་འབད་དེ་ར་འབད་རུང་དེ་ལས་ཨ་ནི་རི་དྭགས་སེམས་ཅན་བསད་ནི་འདི་དེ་ལས་མཚམས་འཇོག་འབད་གནང་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་མཚམས་འཇོག་མ་འབད་བར་ཤུགས་ཐལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འཛམ་གླིང་འདི་ཏེ་དགའ་ཏོག་ཏོ་ཅིག་དང་སྐྱིད་ཏོང་ཏོ་ཅིག་སྦེ་གནས་མ་ཚུགསཔ་ཡར་འོང་ཟེར། དེ་ལས་ཤུལ་ལས་ང་བཅས་ར་གི་བུ་བརྒྱུད་འདི་ཚུ་འབད་དེ་འབད་རུང་ཁོང་གིས་འདི་ཚུ་བལྟ་དགོ་མནོ་སྟེ་འབད་རུང་མ་མཐོང་། དེ་ལས་དྲིམ་ཚོར་དགོ་མནོ་སྟེ་འབད་རུང་མ་ཚོར། ཨ་ནི་བཟུམ་གྱི་གནས་སྟངས་གུ་ལྷོད་འོང་། དེ་སྦེ་ཁྱེད་ར་རི་དྭགས་སེམས་ཅན་ཤ་བདའ་སྟེ་འབད་མི་འདི་ང་ད་ཅི་ཞུ་དོ་བཟུམ་སྦེ་ཁྱེད་ར་ང་ཕྱུགཔོ་འགྱོ་དགོ་མནོ། ཏེ་ང་དགའ་བ་དྲགཔ་ཅིག་སྦེ་སྡོད་དགོ་མནོ་མནོ་བསམ་བཏང་སྟེ་གིས་སྦེ་འདི་ཚུ་ཤ་བདའཝ་འདྲཝ་ཅིག་འབད་བ་ཅིན་དེ་འཛོལ་བ་ཨིན། ཁྱེད་ར་འདོད་ཆགས་ཀྱི་དབང་དུ་ཤོར་ཏེ་གིས་སྦེ་ཐབས་ཤེས་སེམས་ཅན་གཞན་མ་བསད་པར་ཤ་མ་བདའ་བར་ལུ་ང་བཅས་མི་ཚེ་མཐའ་སྐྱེལ་ཐངས་ཀྱི་ཐབས་ཤེས་ལེ་ཤ་ཡོད་ལགས། ཨ་ནི་འདི་ཚུ་ལག་ལེན་འཐབ་པ་ཅིན་ཁྱེད་ར་གིས་མི་ཚེ་མཐའ་སྐྱེལ་ར་སྐྱེལ་ཚུགས་ཟེར་ཞུ་ནི། ལ་ལུ་ཅིག་རྒྱུ་དཔེ་ཤ་གནམ་མེད་ས་མེད་དྲག་ར་ག་ཅི་འབདཝ་དྲག་ག་མ་ཤེས་པར་ཏེ་ནགས་ཚལ་ནང་ལུ་སྦེ་འཛུལ་ཤ་བདའ་སྡོད་མི་འདུག། ཨ་ནི་ཚུ་ཁྱེད་ར་གིས་མནོ་བསམ་ཁྱེད་ར་གནམ་མེད་ས་མེད་ཕྱུགཔོ་ཁྱེད་ར་གནམ་མེད་ས་མེད་ང་ཡིད་དྲན་ཨིན་ཟེར་མནོ་ཡི། ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་གཏི་མུག་གི་དབང་དུ་ཤོར་ཅི། འབད་བཏུབ་མ་བཏུབ་མ་ཤེས་པར་ཁྱི་གིས་སྤྲོ་བ་བསྟན་ནཱ་ལས་ཕར་མདའ་རྐྱབ་པའི་མདའ་འདི་ཕར་རེགཔ་ད་ལུ་རང་གི་གཟུགས་ཁར་ཁབ་རེགཔ་ད་ག་དེམ་ཅིག་ཚཝ་མས་པོ། ཕར་ལོགམ་འདི་སེམས་དང་ལྡན་པ་རྣམ་ཤེས་དང་ལྡན་པ་སྲོག་དང་ལྡན་པ་མས། རོགས་ཡང་ཚཝ་མེན་ན། ཏེ་མདོར་ན་ང་བཅས་འཇིག་རྟེན་ཁ་སྐད་ལུ་སླབ་ནི་ཡོད་པ། ཤི་ས་འགྱོཝ་ད་ལུ་འདྲེ་གིས་བུ་ཨིན་རུང་འདྲོག་པས་ལོ་ལགས། ཏེ་པ་ཀི་ནང་ལས་བཏོན་རནམ་ད་ལུ་ཆུ་སྦེ་བུ་ཨིན་རུང་ཕངས་མི་ཟེར་མས་པ། ཨ་ནི་བཟུམ་སྦེ་ཁོང་འདི་ཏེ་འདྲེ་མེན་མས་བདུད་མེན་མས། ང་བཅས་བཟུམ་སྦེ་ཚོར་བ་བདེ་སྡུག་ཡོད་མི་གི་སེམས་ཅན་ཅིག་མས། ཏེ་དེ་ཚུ་ལུ་དེ་སྦེ་གནོད་བསྐྱལ་ནི་ལས་འཛེམ་གནང་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་མས། ཁྱེད་ར་ཆ་ཁྱབ་ཏེ་ནཱ་ཁྲོམ་ཁ་འདི་ང་བཅས་ཀྱིས་མི་མཐོང་མས། ཏེ་ཁྱེད་ར་ཏེ་མཐའ་ཟུར་ནང་ལུ་སྦེ་དེ་སྦེ་ཡོད་པ་ཅིན་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་དེ་དེ་སྦེ་མཛད་མ་ད། ཁྱེད་ར་གི་མི་ཚེ་མཐའ་སྐྱེལ་ཐངས་ཀྱི་ཐབས་ཤེས་གཞན་ལེ་ཤ་ཡོད། ཨིན་ཅི་མིན་ཅི་དོམ་མཁྲིས་དང་གླང་རྩི་སྟག་གི་པགས་ཀོ་འདི་ཚུ་དང་རུ་ཏོ་འདི་ཚུ་ལུ་བརྟེན་ཏེ་སྦེ་སྡོད་དགོཔ་མེད་ཟེར་ཞུ་ནི། ཨ་ནི་ཚུ་ཁྱེད་ཀྱི་ཐུགས་ལུ་བསྣམས་ད། དེ་བཟུམ་སྦེ་ཕྱི་ནང་ཕྱིའི་རྒྱལ་ཁབ་ནང་འབད་དེ་འབད་རུང་ཏེ་ཁྱེད་ར་ཨིང་སྐད་ལེགས་ཤོམ་སྦེ་མཁྱེན་མི་ཡོད། ཁྱེད་ཀྱི་ཡོན་ཏན་སྦོམ་ཡོད་མི་ལེ་ཤ་ཡོད་ང་བཅས་རྒྱལ་ཁབ་ནང་། ཁྱེད་ཀྱིས་འབད་དེ་འབད་རུང་ཨ་ནི་ཁོང་ལུ་གོ་བ་བརྡ་སྤྲོད་འབད་དེ། ད་ང་བཅས་ཀྱི་ལོ་རྒྱུས་ཉན་དོ་བཟུམ་ཅིག་འབད་བ་ཅིན་ང་བཅས་ནཱ་མདའ་རྩེད་རྩེད་མི་གི་མདའ་གཞུ་འདི་ཆ་མཉམ་ར་ཕྱིའི་རྒྱལ་ཁབ་ནང་ཤ་བདའ་ནི་གི་ཨིན་ཟེར་སླབ་མས་ཏེ་ལགས། ག་དེམ་ཅིག་བསད་དོ་འོང་མས་གོ། ཏེ་ག་དེམ་ཅིག་ཐོནམ་མས། ཨ་ནི་ཐད་རི་བ་རི་ར་དེམ་འདྲཝ་ཅིག་འབད་བ་ཅིན་ང་བཅས་ར་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད། ད་རེས་ནངས་པ་ད་ཨ་ནི་བརྡ་བརྒྱུད་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནི་གློག་རིག་གི་ཁ་ཐུག་ལས་ག་ཏེ་ལུ་ཁྱབ་ཚུགས་པས་པ། ཏེ་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ཞིན་ན་ཨ་ནི་འཛེམ་དགོཔ་འདུག་ཟེར། ང་བཅས་ར་མི་སྒེར་ལུ་འབད་རུང་དེ་གིས་གནོད་པ་ཨིན་མས། དེ་ལས་ང་བཅས་ར་ཕར་མི་སྡེ་ནང་ལུ་འབད་དེ་འབད་རུང་དེ་གིས་གནོད་པ་ཨིན་མས་ཟེར། ཨ་ནི་མཚམས་འཇོག་འབད་མ་ཚུགས་པ་ཅིན་མ་འོངས་པ་ནང་ང་བཅས་ཀྱི་འཛམ་གླིང་འདི་ལུ་ར་སྟབས་མ་བདེཝ་སྦོམ་ཐོན་ནི་ཨིན་མས་ཟེར། ཨ་ནི་ཁྱེད་ཀྱི་ཐུགས་ལུ་བསྣམས་ཞིན་ན་མཚམས་འཇོག་འབད་ཚུགསཔ་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་དང་གཅིག་ཁར་ཏེ་ང་བཅས་ར་ནམ་ཅིག་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་མི་སྡེ་ནང་ལུ་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་དེ་བཟུམ་གནང་མི་འདི་ལུ་ཡང་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་ཕྱག་ལཱ་གནང་མི་ཆ་མཉམ་ལུ་ར་ཏེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ལགས་མཁན་པོ་ལགས། ཏེ་ད་རེས་དུས་ཚོད་བཏོན་ཏེ་ཏེ་ང་བཅས་མི་སེར་གྱི་མཐའ་དོན་ལུ་ལགས་ད་ཆོས་ཀྱི་ཁ་ཐུག་ལས་ད་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་དང་འབྲེལ་བའི་ག་དེ་སྦེ་ཡོད་ག་འདི་ཁ་གསལ་སྦེ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ལགས་ཏེ་ད་རི་དྭགས་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ལགས་རྒྱུ་མཚན་མ་འདྲཝ་ལས་བརྟེན་ཏེ་གིས་སྦེ་ཏེ་ཉམས་འགྱོ་མི་འདི་གིས་ནམ་ཅིག་གི་ཚེ་འཛམ་གླིང་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནས་སྟངས་འདི་ཅོག་ར་མ་འགྱོ་བའི་ཧེ་མ་ལས་ར་ཏེ་ཁྱོད་དང་ང་ཟེར་མེད་ལགས། ང་བཅས་ག་ར་གིས་ལགས་ཏེ་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་སྲུང་སྐྱོབ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9འདི་ཚོགས་རྒྱན་གྱི་ཉིནམ་ཨིནམ་ལས་ཉིནམ་འདི་གཞུང་གི་ངལ་གསོ་ཨིནམ་ད་དེའི་ཚེ་ཆང་གི་རིགས་ཚུ་ག་ནི་བཙོང་མི་ཆོག་ཟེར་ཨིན་མས། ཟ་ཁང་ཚུ་སྒོ་ཕྱེ་ཆོག་རུང་གཞན་མི་ཚོང་ཁང་ཚུ་སྒོ་བསྡམ་བཞག་དགོ་ཟེར་ཨིན་མས། དེ་བཟུམ་སྦེ་སྤྲོ་སྟོན་ཁང་ཚུ་སྤྱི་ཟླ་དང་པའི་སྤྱི་ཚེས་8ཕྱི་རུ་ཆུ་ཚོད་6ལས་ཚོགས་རྒྱན་གྱི་དུས་ཚོད་མཇུག་མ་བསྡུ་ཚུན་ཚོད་སྒོ་བསྡམ་བཞག་དགོ་ཟེར་ཨིན་མས། ཚོགས་རྒྱན་བཙུགས་པར་འགྱོ་བའི་སྐབས་རང་སོའི་མི་ཁུངས་ངོ་སྤྲོད་ལག་ཁྱེར་དང་ཡང་ན་ངོས་འཛིན་འདྲ་པར་ཚུ་གསལ་སྟོན་འབད་དགོ་ཟེར་ཨིན་མས། སྲིད་དོན་ཚོགས་པ་དང་འདེམས་ངོ་ཡང་ན་ཚོགས་པའི་ངོ་ཚབ་ཚུ་གིས་ཚོགས་རྒྱན་གྱི་དོན་ལུ་མི་ཚུ་ཕར་ཚུར་སྐྱེལ་འདྲེན་འབད་མི་ཆོག་ཟེར་ཨིནམ་ད་ཚོགས་རྒྱན་གྱི་སྐབས་ལུ་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། གནས་སྐོར་འགྱོ་འདོད་ཡོད་མི་ཚུ་གིས་ཚོགས་རྒྱན་བཙུགས་མ་ཚར་ཚུན་ཚོད་དུས་ཚོད་ཚུ་ཕར་འགྱངས་འབད་གནང་ཟེར་ཨིནམ་ད་ཚོགས་རྒྱན་གྱི་ཉིནམ་དེ་ཁར་ཚོགས་རྒྱན་བཙུགས་པར་འོང་པའི་སྐབས་རང་ལུགས་རྒྱུན་སྤྱོད་ཀྱི་ཐོག་ལས་བྱོན་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མི་ག་ར་ལུ་རྒྱལ་ཡོངས་ཚོགས་སྡེའི་སྤྱིར་བཏང་བཙག་འཐུ་ཐེངས་བཞི་པའི་དོན་ལུ་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ཚད་རིམས་ཀྱི་དུས་ཚོད་ཨིནམ་མ་ཚད་ཁྱིམ་ཚང་རྒྱལ་ཁབ་ཚུ་ནང་ལུ་ཀོ་བིཌ་19ཐོན་དོ་ཡོད་བཞིན་དུ་ག་ར་གིས་མི་འཛོམས་ས་ལུ་ཁ་རས་སྤུབ་ནི་དང་ལགཔ་འཁྱུ་ནི་ཚུ་སེམས་ཁར་བཞག་གནང་ཟེར་ཨིན་མས། དེ་མ་ཚད་ནད་གཞི་ཐོབ་ནི་གི་ཉེན་ཁ་ཡོད་པའི་མི་ངོམ་ཚུ་གིས་ཚད་རིམས་ཀྱི་སྨན་ཁབ་ཚུ་བཞེས་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི། དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་འདི་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་འགྱོ་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་ འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936 དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འཁྲིལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17651636 དང་17632597ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་ཝར་ཊར་དང་AVR དེ་ལས་Chemical Earthing LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT GSM Project Supply and Services གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055 དང་17113756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་དེ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་དེའི་དོན་ལུ་ཨི་སུ་ཛུ་ཌི་མེགསི་ཕེལ་ཌེག་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་813,007སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕེལ་ཌེག་གི་གོང་ཚད་ངོ་མ་དེ་དངུལ་ཀྲམ 842,505ཨིན་རུང་ད་རེས་དངུལ་ཀྲམ 18,198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་དེ་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་གཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་17884057དང་ཕུན་ཚོགས་གླིང་ལུ་འབད་བ་ཅིན་17980569གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3དང་ཟླཝ་3དེ་ལས་བདུན་ཕྲག་3དང་ཞག་3སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་ཚུ་གིས་ཕོ་མོ་གི་དབྱེ་བ་གི་མནོ་ལུགས་དང་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་མེད། མི་ལུ་བརྟེན་ཏེ་ཨམ་སྲུ་ཚུ་གིས་སྲིད་དོན་ནང་གྲལ་ཁར་གཏོགས་ནི་གི་སེམས་ཤུགས་ཉམས་དོ་ཡོདཔ་ཨིན་མས། འབྲུག་དང་བང་ལ་དེཤ་གི་ཚོང་འབྲེལ་ཞལ་འཛོམས་ཚོགས་པའི་སྐབས་ལུ་འབྲུག་པའི་ཕྱི་ཚོང་འཐབ་མི་ཚུ་གིས་རེ་ལིའི་ལམ་དང་གཅིག་ཁར་མཐུན་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་གི་ཞུ་བ་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་ཚུ་གིས་ཕོ་མོ་གི་དབྱེ་བ་གི་མནོ་ལུགས་དང་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་མེད། མི་ལུ་བརྟེན་ཏེ་འབྲུག་པའི་ཨམ་སྲུ་ཚུ་ལུ་སྤྱི་ཚོགས་ཀྱི་བཙག་འཐུ་ཚུ་ནང་ལུ་གྲལ་ཁར་གཏོགས་ནི་ལས་སེམས་ཤུགས་ཉམས་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱིར་བཏང་བཙག་འཐུ་ནང་ལུ་དོ་འགྲན་འབད་མི་བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོ་ཚོགས་པ་གིས་བཤད་དེ་ཡོདཔ་ད་ད་རེས་ཚོགས་པ་གཉིས་ནང་ལུ་ཨམ་སྲུའི་འདེམས་ངོ་གསུམ་གསུམ་ལས་བརྒལ་མེདཔ་ཨིན་མས། མ་གཞི་ཕོ་མོ་གི་དབྱེ་བ་གི་ཐད་ཁར་མི་ཚུ་ལུ་གོ་བརྡ་སྤེལ་ཏེ་ར་ཡོད་རུང་ཁྱད་པར་འདི་ཆགས་ཏེ་ར་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པའི་ཨམ་སྲུ་འདེམས་ངོ་ཡང་མོང་སྒར་རྫོང་ཁག་སྐྱེས་མཁར་ཝེ་རིང་ལ་འདེམས་ཁོངས་ནང་ལས་རྡོ་རྗེ་དབང་མོ་དང་བུམ་ཐང་རྫོང་ཁག་ཆུ་མིག་ཨུ་ར་འདེམས་ཁོངས་ནང་ལས་ཚེ་རིང་ལྷ་སྒྲོན། དེ་ལས་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་ཨོ་རྒྱན་སྒྲོལ་མ་ཚུ་ཨིན་མས། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པའི་ཨམ་སྲུ་འདེམས་ངོ་ཚུ་ཡང་བསམ་རྩེ་རྫོང་ཁག་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་དྲིན་དཔལ་ཐར་པ་དང་བཀྲ་ཤིས་སྒང་རྫོང་ཁག་ཁྲིམས་ཤིང་འདེམས་ཁོངས་ནང་ལས་རྡོ་རྗེ་ཆོས་སྒྲོན་དེ་ལས་པདྨ་དགའ་ཚལ་རྫོང་ཁག་ཁ་རི་གཡུ་རུང་འདེམས་ཁོངས་ནང་ལས་ལེགས་ལྡན་བཟང་མོ་ཚུ་ཨིན་མས། དེ་ཡང་སྤྱི་ལོ་2018ལུ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་10གྱིས་དོ་འགྲན་འབད་མི་དང་ཕྱདཔ་ད་ད་རེས་ཀྱི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་འདི་མར་ཕབ་སོང་སྟེ་འདུག། དེ་དང་གཅིག་ཁར་དྲག་ཤོས་བདེ་ཆེན་དབང་མོ་གིས་གསུངས་མི་ནང་འབྲུག་ལུ་སྲིད་དོན་ནང་ཨམ་སྲུ་མང་སུ་ཅིག་སྦེ་གྲལ་ཁར་གཏོགས་བཅུག་ནི་གི་དོན་ལས་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་བསྐྱེད་དགོཔ་འདུག་ཟེར་ཨིན་མས། ཏེ་དྲག་ཤོས་མོ་ར་ཧེ་མ་སྲིད་ཚོགས་ནང་གྲལ་ཁར་གཏོགས་མི་ཅིག་ཨིན་མས། Mentorships are equally important to mentor, to bring together. བསླབ་སྟོན་བྱིན་ནི་འདི་ཁག་ཆེ་ཤོས་ཅིག་ཨིན། དེ་ཡང་མི་ཚུ་གཅིག་ཁར་འཛོམས་བཅུག་ཞིནམ་ལས་གྲལ་འཛོམས་ནང་ལུ་གྲལ་ཁར་གཏོགས་ཏེ་དེ་ལས་གནས་སྐབས་སུ་བརྗེ་སོར་འབད་དེ་ཐབས་ལམ་ཚུ་སྟོན་ཚུགས། དེ་གིས་སྦེ་ང་གིས་སྲིད་ནང་ལུ་བཅའ་མར་གཏོགས་ནི་འདི་ཁག་ཆེ་ཟེར་མནོཝ་མས། ཏེ་ང་བཅས་ཨམ་སྲུ་ཚུ་གི་ནང་དུ་མཉམ་འབྲེལ་དགོཔ་མ་ཚད་ང་བཅས་ཨམ་སྲུ་ཚུ་གིས་ཕོ་སྐྱེས་དང་འདྲན་འདྲ་འབད་ཚུགས་ཟེར་མི་ཡིད་ཆེས་བསྐྱེད་མི་དགོ་པས། People to believe that women can do what men can do. དེ་བཟུམ་སྦེ་རྣམ་རྒྱལ་བཟངམོ་གིས་སླབ་མིའི་ནང་ད་རེས་ཀྱི་སྤྱིར་བཏང་བཙག་འཐུ་ནང་སྲིད་ཚོགས་རེ་རེ་ནང་ཨམ་སྲུ་འདེམས་ངོ་གསུམ་ལས་བརྒལ་མེདཔ་ལས་སྤྱི་ཚོགས་ཀྱིས་ཆ་འཇོག་འབད་མི་གྲོས་ཐག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཏེ་མོ་ར་ཕོ་མོའི་དབྱེ་བ་ལུ་བརྩོན་ཤུགས་བསྐྱེད་མི་ཅིག་ཨིན་མས། I think that it will be a huge challenge, especially because in this round we only have six women, right? Three from each party. ང་གིས་བལྟ་བ་ཅིན་ད་རེས་ཀྱི་བཙག་འཐུ་ནང་སྲིད་དོན་ཚོགས་པ་རེ་ནང་ལས་ཨམ་སྲུའི་འདེམས་ངོ་གསུམ་གསུམ་ལས་བརྒལ་མིན་འདུག། ཏེ་སྤྱི་ཚོགས་ནང་ལུ་འདེམས་སྤྱི་47ནང་ལས་ཨམ་སྲུ་གསུམ་འདི་འདྲ་མཉམ་མིན་འདུག། དེ་ཡང་སྤྱི་ཚོགས་ནང་ཁག་ཆེ་བའི་གནད་དོན་དང་རྒྱལ་ཡོངས་ཀྱི་གནས་ཚད་ཁར་ལུ་གྲལ་ཁར་གཏོགས་མི་ཨམ་སྲུ་གསུམ་ལས་བརྒལ་མེདཔ་ལས་དེ་གིས་གྲོས་ཐག་བཅད་ནི་གི་ནང་ལུ་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་མནོ་སྟེ་དོགས་པ་སྦོམ་སྦེ་ར་ཡོད། Level. Women don't see things as men do, and men don't see things as women do. We're just wired very differently. ད་རུང་མོ་གིས་སླབ་མིའི་ནང་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུ་གི་གྱངས་ཁ་ཚུ་མང་སུ་སྦེ་འོང་བཅུག་ནི་གི་དོན་ལས་སེམས་ཤུགས་མཐུན་རྐྱེན་ཚུ་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་སྤྱིར་བཏང་བཙག་འཐུ་ནང་དོ་འགྲན་འབད་མི་སྲིད་དོན་ཚོགས་པ་གཉིས་ཀྱི་ངོ་ཚབ་དང་འཁྲིལཝ་ད་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུ་གི་གྱངས་ཁ་ཉུང་སུ་སྦེ་ཡོད་མི་དེ་ཡང་མི་ཚུ་གི་ཁ་ཐུག་ལས་རྒྱབ་སྐྱོར་དེ་ཅིག་ར་མེད་མི་དང་མི་སྡེའི་མནོ་ལུགས་ཚུ་ལས་བརྟེན་ཨིན་མས་ཟེར་བཤད་ཅི། ང་བཅས་རའི་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་གཞུང་གི་སྲིད་བྱུས་ག་ཅི་བརྩམ་རུང་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་རུང་ཏེ་ཕོ་མོ་འདྲ་མཉམ་འདི་ཏེ་ང་བཅས་རའི་གི་གཙོ་རིམ་གཙོ་བོ་ཅིག་སྦེ་བརྩི་སྟེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་འདི་དང་ད་དྲང་སྟེ་གི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ང་བཅས་ཀྱི་བཀོད་ཁྱབ་ནང་ཕར་ཡོད་མི་གི་ཏེ་ཨམ་སྲུ་འདི་ཚུ་ལུ་ཏེ་པར་ཊི་ནང་ལུ་བྱོན་ཟེར་ཞུ་བ་ཕུལ་ཨིན། དེ་གིས་འབད་དེ་འབད་རུང་ཁོང་གིས་ཏེ་བྱོན་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ང་རའི་གི་མི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨམ་སྲུ་འདི་ཚུ་གིས་དེ་བཟུམ་ནང་ལུ་སྤྲོ་བ་མེདཔ་ཨིན་ན་ཟེར་ཡང་ཅིག་མེན་མས། ཏེ་ཧེ་མ་འདེམས་ངོ་སྦེ་འདི་ཕར་བཞག་སྟེ་ཁོང་ང་བཅས་རའི་གི་སྲིད་ཚོགས་འདི་ཚུ་གི་སྲིད་འཛིན་སྦེ་བྱོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཆ་ཁྱབ་ལུ་ཏེ་ཁོང་རའི་གི་རེ་བ་དང་བསྟུན་ཏེ་མི་གི་ཏེ་རྒྱབ་སྐྱོར་ཅིག་ཐོབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་གདོང་ཁར་མ་ཐོན་མི་འདི་འདི་མེན་ན་ཟེར་མནོ་སྟེ་མི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་རེ་བ་ལས་འབད་བ་ཅིན་ཏེ་ཚོགས་པ་ནང་ལུ་ཏེ་ཨམ་སྲུ་གི་གྱངས་ཁ་འབད་བ་ཅིན་ཏེ་བརྒྱ་ཆ་50དེ་ཅིག་གི་རེ་བ་བསྐྱེད་ཅི་ལགས། ཨིན་རུང་ད་དེ་ཚུ་ང་བཅས་ཀྱིས་རེ་བ་བསྐྱེད་དོ་བཟུམ་འགྲུབ་མ་ཚུགས་ཟེར་ཞུ་ནི་ལགས། ཏེ་དེ་སྦེ་མ་ཐོབ་མི་འདི་གི་མ་ཐོབ་མི་གནད་དོན་འདི་གཙོ་བོ་ར་ཏེ་ང་བཅས་ཀྱིས་བལྟ་བ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ར་ཏེ་ད་ཨམ་སྲུ་ཟེརཝ་ད་ལུ་ཏེ་ད་དབུ་ཁྲིདཔ་དང་ཏེ་འགན་ཁུར་འདི་སྦོམ་ཤོས་ཅིག་ཏེ་རང་གི་བཟའ་ཚང་ནང་ལུ་བསྣམ་ནི་འདི་གིས་ཏེ་ཕྱི་ཁ་ལུ་ཏེ་སྲིད་བཟུམ་ཅིག་ནང་ལུ་བཅའ་མར་གཏོགས་ནི་གི་ནང་ལུ་ཏེ་གནམ་མེད་ས་མེད་སྐྱོན་དྲགས་འདུག་ཟེར་ཞུ་ནི་ལགས། ཨིན་རུང་ང་བཅས་མི་སེར་དམངས་གཙོ་ཚོགས་པ་ལུ་བཟུམ་ཅིག་འབད་བ་ཅིན་ཏེ་ཨམ་སྲུ་གི་དབུ་ཁྲིདཔ་ཏེ་བློན་པོ་འབྲུག་རྡོ་རྗེ་ཆོས་སྒྲོན་ཏེ་ང་བཅས་སྲིད་འཛིན་འོགམ་སྦེ་ཡོད་ཟེར་ཞུ་ནི་ལགས། ཏེ་མོ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཨམ་སྲུ་ཡོངས་ཀྱི་ཏེ་དཔེ་ལྟ་ས་ཅིག་ཨིན་ཟེར་ཞུ་ནི། ད་རེས་ཀྱི་བཙག་འཐུ་ནང་ཨམ་སྲུའི་འདེམས་ངོ་ཉུང་སུ་ཅིག་ལས་བརྒལ་མེདཔ་མ་ཚད་དེ་ཚུ་གི་གྲས་ལས་སྤྱི་ཚོགས་ནང་ག་དེམ་ཅིག་བཙག་འཐུ་གྲུབ་འོང་ག་གི་ཐད་ཁར་ཧེང་སྐལ་ར་ཚ་གྱང་ཡོདཔ་ཨིན་མས། སྤྱི་ལོ་2018ཀྱི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་10གྱིས་དོ་འགྲན་འབད་ས་ལས་བདུན་བཙག་འཐུ་གྲུབ་ནུག། དེ་བཟུམ་སྦེ་སྤྱི་ལོ་2013ལུ་ཡང་ཨམ་སྲུ་འདེམས་ངོ་11གིས་གྲལ་ཁར་གཏོགས་ས་ལས་གསུམ་རྐྱངམ་ཅིག་བཙག་འཐུ་གྲུབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ཉིནམ་གཉིས་ཀྱི་རིང་ལུ་ཕུན་ཚོགས་གླིང་དང་དགེ་ལེགས་ཕུག་ལུ་སྦེ་འབྲུག་དང་བང་ལ་དེཤ་གི་ཚོང་འབྲེལ་ཞལ་འཛོམས་འདི་ཚོགས་ཡོདཔ་ཨིན་མས། དེ་སྒང་འབྲུག་དང་བང་ལ་དེཤ་གི་བར་ན་ལུ་ཚོང་འབྲེལ་འཐབ་ནི་གི་དོན་ལས་ཐོ་ཕབ་ལེན་འབད་ས་གི་ས་གོ་ལངམ་སྦེ་མེད་ནི་དེ་གིས་འབྲུག་པའི་ཕྱིར་ཚོང་འཐབ་མི་ཚུ་གིས་རེ་ལི་ལམ་དང་གཅིག་ཁར་མཐུད་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་གི་ཞུ་བ་འབད་ནུག། དོ་རུང་ཞལ་འཛོམས་འདི་ནང་ལུ་འབྲུག་པའི་གི་དབང་འཛིན་པ་ཚུ་གིས་ཚལ་ལུ་ཕྱིར་ཚོང་གི་དོན་ལས་ངོ་སྦྱོར་འབད་དེ་མེད་པའི་ཚལ་ལུ་གི་སྒྲོམ་ཚུ་ལག་ལེན་འཐབ་ནི་གི་དོན་ཕར་འཕུལ་རྐྱབ་དགོ་པའི་ཞུ་བ་འབད་ཡོདཔ་ཨིན་མས། ཁ་ཙ་ཕུན་ཚོགས་གླིང་ལུ་ཞལ་འཛོམས་ཚོགས་ཡོད་པའི་སྐབས་གནད་དོན་གཙོ་བོ་ར་རེ་ལའི་ལམ་དང་གཅིག་ཁར་མཐུན་དགོ་པའི་སྐོར་ལས་ལོ་རྒྱུས་སླབ་ནུག། དེའི་སྒང་འགོ་དཔོན་ནང་ཕྱིར་ཚོང་འཐབ་མི་ཚུ་གིས་རེ་ལའི་ལམ་འདི་འཐེན་ད་པ་ཅིན་དེ་གིས་རྒྱལ་ཁབ་གཉིས་ཀྱི་ཚོང་འབྲེལ་ནང་ལུ་ཁེ་ཕན་ལེ་ཤ་ཅིག་ར་ཡོད་ཟེར་བཤད་ཅི། We would like to seek your, you know, support. ང་བཅས་ཀྱི་ཁ་ཐུག་ལས་རེ་ལའི་ལམ་འཐེན་ནི་ནང་རྒྱབ་སྐྱོར་དགོ་པའི་ཞུ་བ་ཕུལ་ནི་སྦེ་ཨིན། ཏེ་ང་བཅས་ཀྱི་ཁ་ཐུག་ལས་ཡང་རྒྱ་གར་གཞུང་ལུ་ཞུ་བ་ལེ་ཤ་ཅིག་ར་ཕུལ་ཏེ་ཡོདཔ་ལས་བང་ལ་དེཤ་གཞུང་གི་ཧོངས་ལས་ཡང་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ནི་སྦེ་ཨིན། དེ་གིས་འབྲུག་པའི་ཕྱིར་ཚོང་འཐབ་མི་རྐྱངམ་ཅིག་གིས་མ་དོ་བར་ད་ལྟོ་ཡོད་པའི་དོ་ཕབ་ལེན་འབད་སའི་ས་གོ་ནང་ཕྱིར་ཚོང་དང་ནང་འདྲེན་འཐབ་ས་ལུ་སྣུམ་འཁོར་རྒྱུན་འགྲུལ་གྱི་དཀའ་ངལ་ཡོད་མི་དེ་ཡང་སེལ་ནི་ནང་ལུ་ཕན་ཐོགས་ཚུགས་ནི། Import and export in the existing port. Most critical issue is the port la, the entry port where སྟབས་མ་བདེཝ་སྦོམ་ཤོས་འདི་ར་དོ་ཕབ་ལེན་འབད་སའི་ས་གོ་ནང་དོ་བཏོན་ནི་འདི་ཨིན། ཏེ་ད་རེས་ང་བཅས་ཀྱི་འཐུས་མི་དག་པ་ཅིག་གིས་ང་བཅས་ཀྱི་ཅ་ཆས་ཚུ་རྒྱ་གར་གྱི་ས་ཁར་རེ་ལི་ཡོད་ས་ལས་རེ་ལི་ནང་བཏང་པ་ཅིན་དེ་གིས་ཟད་འགྲོ་ལེ་ཤ་ཅིག་གིས་ར་མར་ཕབ་འབད་ཚུགས་ནི་མས་ཟེར་ཨིན་མས། Replying from nearby to Calcutta directly, where the cost can be saved. ཏེ་འབྲུག་ལུ་བང་ལ་དེཤ་གི་གཞུང་ཚབ་ཀྱིས་དེ་བཟུམ་མའི་ཞལ་འཛོམས་ཚོགས་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་སྟབས་མ་བདེཝ་ཡོད་མི་ཚུ་ཧ་གོ་ནི་ནང་ཁག་ཆེ་བས་ཟེར་བཤད་ཅི། We arrange this meeting practically for, I need to know the problems, know the ང་བཅས་ཀྱི་ཞལ་འཛོམས་འདི་གཙོ་བོ་ར་སྟབས་མ་བདེཝ་དང་ཁེ་ཕན་ཚུ་ཧ་གོ་ནི་གི་དོན་ལས་ཨིན། ཏེ་ད་རེས་ང་བཅས་ཀྱིས་རེ་ལི་ལམ་དང་ཕྱིར་ཚོང་དང་ནང་འདྲེན་དེ་ལས་ཐབས་བྱུས་ཚུ་གུ་བསྟུན་གྲོས་འབད་ཡི། Our export and import diversification sectors and logistics sectors. ཏེ་དགེ་ལེགས་ཕུག་ལུ་རྡོ་ཕྱིར་ཚོང་འཐབ་མི་ལ་ལུ་ཅིག་གིས་ལོ་དག་པ་ཅིག་གི་ཧེ་མ་རྡོ་ཕྱིར་ཚོང་འཐབ་ཡོད་པའི་ཡིག་ཆ་ཚུ་དུས་ཚོད་རྫོགས་ཏེ་ཡོདཔ་ལས་ཁོང་གིས་ཏི་རུ་ཚུ་ལེན་མ་ཚུགས་པར་ཡོདཔ་སྦེ་བཤད་ཅི། དེ་བཟུམ་སྦེ་ལ་ལུ་ཅིག་གིས་ཏི་རུ་ཕྱིས་ཏེ་ཐོབ་ཡོདཔ་ལས་གནད་དོན་ཚུ་ཡོད་ཟེར་ཨིན་མས། We are trying our best to connect with the ང་བཅས་ཀྱི་ཧོངས་ལས་བང་ལ་དེཤ་གི་ནང་འདྲེན་འཐབ་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་རྩ་འགེངས་དོ་ཡོད་རུང་ཁོང་ལས་ལན་གསལ་ཅིག་ཐོབ་མ་ཚུགས། ལོ་གཉིས་དེ་ཅིག་འགྱོ་དོ་ཡོད་རུང་ད་ལྟོ་ཡང་ང་བཅས་ཀྱིས་ཁོང་ལས་ཏི་རུ་ཐོབ་མ་ཚུགས་པར་ཡོད། And it has been now, that also it has been almost 2 years. དེ་ལུ་བང་ལ་དེཤ་གི་འགོ་དཔོན་ཚུ་གིས་འབྲུག་པའི་ཕྱིར་ཚོང་འཐབ་མི་ཚུ་ལུ་ཡིག་ཐོག་གི་ཞུ་བ་འབད་དགོ་པའི་སླབ་ནུག། དེ་དང་གཅིག་ཁར་གསར་སྤང་ལུང་ཕྱོགས་ཀྱི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་འགོ་དཔོན་ཚུ་གིས་ཚལ་ལུའི་ཕྱིར་ཚོང་གི་དོན་ལས་ངོ་སྦྱོར་འབད་དེ་མེདཔ་ལས་ཚལ་ལུའི་སྒྲོམ་ལོ་གཉིས་དང་གསུམ་དེ་ཅིག་ལག་ལེན་འཐབ་ཆོག་པའི་གནང་བ་གནང་མི་དེ་ལུ་དགའ་ཚོར་ཡོད་པའི་ཞུ་བ་ཕུལ་ཡི། ཨིན་རུང་བང་ལ་དེཤ་གི་འགོ་དཔོན་ཚུ་གིས་རྒྱལ་སྤྱིའི་གནས་ཚད་དང་མཐུན་པའི་ངོ་སྦྱོར་འབད་དེ་ཡོད་པའི་ཚལ་ལུའི་སྒྲོམ་ཚུ་བཏོན་ནི་དང་ཚ་ངེས་བཏོན་དགོ་པའི་སླབ་ནུག། ཏེ་ཞལ་འཛོམས་དེ་ནང་བཅའ་མར་གཏོགས་མི་ཚུ་གིས་ཞལ་འཛོམས་དེ་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཡར་དྲག་བཏང་ནི་དང་དཔལ་འབྱོར་གོང་འཕེལ་ནང་ལུ་མཉམ་འབྲེལ་གྱི་ཁས་ལེན་འབད་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་དང་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ཧཱ་དང་སྤ་རོ་རྫོང་ཁག་གཉིས་འདི་ལ་དང་ལུང་གིས་བཅད་དེ་ཡོད་རུང་རྫོང་ཁག་འདི་གཉིས་ནང་ལུ་གློག་སླབ་ཐངས་དང་ལམ་ལུགས་སྲོལ་ཚུ་ཡོདཔ་ཅིག་ཆ་འདྲ་སུ་ཅིག་ཡོདཔ་ཨིན་མས། ཏེ་འདི་ཚུ་གི་གྲས་ལས་གཅིག་རྫོང་ཁག་འདི་ནང་ལུ་འབྲུ་སྣ་གསརཔ་འགོ་དང་པ་ཐོན་མིའི་སྐབས་གསར་ཕུད་ཟེར་ཧཱ་གི་ཡུལ་ལྷ་ཆུ་མདོ་ལུ་ཕུལ་དོ་ཡོད་མི་ལམ་སྲོལ་འདི་ཨིན་མས། ཏེ་ད་རེས་ལམ་སྲོལ་འདི་ཧཱ་དང་སྤ་རོ་གི་མི་སེར་ཚུ་གིས་ཉམས་མ་བཅུག་པར་ཧེ་མ་ག་ཨིནམ་སྦེ་ར་བདག་འཛིན་འབད་དེ་ཡོདཔ་ཨིན་མས། གསར་ཕུད་ཟེར་མི་འདི་འབྲུ་སྣ་དང་ཟས་ཀྱི་རིགས་གསརཔ་ཚུ་དཀོན་མཆོག་དང་གནས་བདག་གཞི་བདག་ཚུ་ལུ་ཕུལ་སྦེ་ཕུལ་མི་འདི་ལུ་སླབ་ཨིན་པས། ལོ་ཨ་རྟག་ར་སྤ་རོཔ་ཚུ་གིས་རང་ཟླ་11པའི་ཚེས་15ལུ་བྱ་གི་ཕུད་དང་ཆང་ཕུད་ཚུ་འབག་སྟེ་ཧཱ་ལུ་ཆུ་མདོ་གསོལ་བར་འོངམ་ཨིན་པས། དེ་དང་གཅིག་ཁར་གཡུས་ཁའི་ཕམ་རྒན་ཤོས་ཚུ་དང་འཁྲིལཝ་ད་ཧཱ་གི་ཆུ་མདོ་གསོལ་དགོ་པའི་ཁུངས་དང་དགོས་པ་སྦོམ་སྦེ་ར་ཡོད་ཟེར་བཤད་ཅི། དང་ཕུ་འབད་བ་ཅིན་ཏེ་ང་བཅས་ཀྱི་ནཱ་ཧཱ་གི་མ་ས་ཆུ་མདོ་ཟེར་སྤ་རོ་པའི་བྱེ་ཞོ་བྲག་སྐྱེས་ཟེར་ཏེ་ཁོང་གཉིས་ར་གནམ་མེད་ས་མེད་འཆམ་ཏོག་ཏོ་ཏེ་ལྟོ་ཚང་བཟུམ་ཅིག་སྦེ་སྡོད་སྦེ་འབདཝ་ད་ཏེ་ཁོང་གཉིས་ཡར་བོད་ལུ་བྱོན། ཏེ་བོད་ལུ་བྱོན་སའི་ལམ་ཁ་ལུ་ཏེ་ཡར་བྱ་ཚོགས་པའི་ཆུ་ཅིག་འདུག་ཟེར། ཏེ་ཁོང་ར་གཉིས་ཀྱིས་ཏེ་གཅིག་ཁར་སྦེ་ཏེ་གཟིགས་གཟིགསཔ་མས་ཟེར་ཞུ་དོ་ལགས། ཏེ་ཨ་ནི་སྦེ་གཟིགསཔ་ད་ད་བྱ་ཚོགས་པའི་ཆུ་འདི་ཏེ་མར་སྐྱེལ་དགོ་པས། ང་བཅས་ཀྱིས་མར་བྱ་ཚོགས་བཟོ་གེ་ཟེར་ཟེརཝ་ད་ཏེ་བཏུབ་ཟེརཝ་ད་ཏེ་ཨ་ནི་བར་ན་ཏེ་སྤ་རོ་གི་བྱེ་ཞོ་བྲག་སྐྱེས་འདི་གིས་ཏེ་སྲིན་བྱ་ཅིག་འབག་འོང་སྦེ་ཏེ་ཨཔ་ཆུ་མདོ་ལུ་ཏེ་ད་ཁྱོད་སྐུ་འོ་བརྒྱལ་ཏེ་ཆབ་ཆུ་ཅིག་བཞེས་ཟེར་ཁོ་ལུ་ཆབ་ཆུ་ཅིག་དྲངས། ཏེ་དེ་ལས་ཏེ་ཁོ་ཆབ་ཆུ་འདི་གིས་ཨ་ཙི་ཨིན་ནེམ་སྦེ་འགྱོཝ་ད་ཏེ་དེ་ལས་ཏེ་བྱེ་ཞོ་བྲག་སྐྱེས་ཀྱིས་ཏེ་ཆུ་འདི་ཕར་མར་སྦེ་བདའ་སོ་ནུག་ཟེར་ཞུ་དོ་ལགས། ཏེ་ཨཔ་ཆུ་མདོ་གིས་ཏེ་ཨ་ནཱ་ལས་ཏེ་འཛིང་སྦེ་བཙིར་ཏེ་ཆུ་འདི་ཧཱ་ལུ་ག་ད་བཙུགས་ནི་འབད་ནུག། ཏེ་ཨ་ནི་འབདཝ་ད་ཏེ་བྱེ་ཞོ་བྲག་སྐྱེས་ཀྱིས་ད་ཁྱོད་དགོངསམ་མ་ཁྲེལ་ཨ་ནེ་སྦེ་མ་འབད། ད་ ཏེ་ད་བྱཱར་འདི་སྤ་རོ་ཚོགསཔ་སྦེ་འབད་རུང་ཏེ་གསརཔ་ཚོགསཔ་ཅིག་དང་པ་གི་ཕུལ་ཏེ་ང་ཁྱོད་ལུ་དྲོ་ནི་ཡོདཔ་སྦེ་འབད་གེ། ཏེ་ཁྱོད་ཀྱིས་ཨ་ནེ་སྦེ་འབད་མ་ད་ཟེར་ཏེ་ཨཔ་ཆུང་འདུ་ལུ་ཨ་ནེ་སྦེ་ཞུཝ་ད་ཏེ་ཨཔ་ཆུང་འདུ་གིས་ཏེ་ཕར་ལས་མར་མ་གཏང་དོ་ནུག་ཟེར་ཞུ་དོ་ལགས། གཡུས་ཁའི་མི་ཚུ་གིས་ག་དེམ་ཅིག་སྦེ་ཆུང་འདུ་ལུ་གསར་ཕུད་ཀྱི་གསོལ་ཁ་ཕུལ་བར་མ་ལྷོད་པ་ཅིན་གཡུས་སྒོ་དང་བཟའ་ཚང་ནང་ལུ་ནཝ་ཚཝ་དང་བར་ཆད་ཚུ་འབྱུང་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་པས། ང་བཅས་ར་འཇིག་རྟེན་སྤྱི་གཏམ་ནང་ལུ་སླབ་སྲོལ་འདུག། ཏེ་ད་དཔེ་གྲུབ་པ་ཐོབ་རུང་སྒྲུབ་པའི་ཆོས་སྐྱོང་མ་ཐོབ་ཟེར། ཏེ་ང་བཅས་ར་གི་སྐྱེས་ལྷ་འདི་ཐོག་ཕ་མ་བསྟེན་པའི་གི་ཆོས་སུ་འབད་ས་ཅིག་ལས་ཏེ་ད་ལོ་འཁོར་གྱི་ལྷ་གསོལ་འདི་མ་རྐྱབ། བོན་འདི་ཚུ་ཕ་མ་གིས་འབད་དོ་བཟུམ་སྦེ་མ་མཆོད་པར་འབདཝ་འདྲཝ་ཅིག་འབད་བ་ཅིན་ད་བུ་ཚ་ལུ་འབད་རུང་རང་ལུ་འབད་རུང་ཏེ་ཨ་ཙི་རེ་ཁྱིམ་ནང་ན་ཚ་ག་ཅི་གི་ཐད་ལས་འབད་རུང་སྡུག་བསྔལ་ཏེ་ཁོ་གིས་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ་ར་བྱུང་ལགས། གསོལ་ཁ་མ་ཕུལ་བར་བཞག་པ་ཅིན་ཏེ་ཨ་ནི་མི་ཙ་རི་ཙ་རི་གཏོང་། ནཝ་ཚཝ་དུམ་གྲ་རེ་ཐོན་སྦེ་ཏེ་གནོད་དོ་མས། ཧཱ་གི་ཆུང་འདུ་དང་སྤ་རོ་དྲག་སྐྱེད་ཀྱིས་ཏེ་ཁ་ཚིག་ཅིག་ཡོདཔ་ལས་བརྟེན་ཏེ་ཏེ་ནི་མ་གསོལ་བཟུམ་ཅིག་འབད་བ་ཅིན་ཏེ་ཕར་སྤ་རོ་གི་ལོ་ཐོག་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་མི་འོང་ནི་དང་ཏེ་མི་འདི་ཚུ་ལུ་ཡང་ན་ཚ་ཨ་ཙི་མང་སུ་ཅིག་འོང་ནི་འདི་གིས་ཏེ་རུང་ཁོང་གི་ཁ་ཐུག་ལས་འབད་རུང་ཡང་ནི་ལུ་དད་པ་དང་ཡིད་ཆེས་བསྐྱེད་དེ་རུང་ནཱ་མ་འོངས་པ་སྡོད་ནི་མེད། ཕམ་རྒན་ཤོས་ཚུ་གིས་སླབ་མི་ནང་ལམ་སྲོལ་འདི་ཚུ་ཉམས་མ་བཅུག་པར་བཞག་ནི་གི་དོན་ལས་ཁོང་རའི་བུ་གཞི་ཚུ་ལུ་བསླབ་བྱ་དང་ལམ་སྟོན་ཚུ་བྱིན་དོ་ཡོདཔ་ཨིན་པས། ཧཱ་ལས་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། མི་ཚུ་གིས་ཕོ་མོའི་དབྱེ་བ་གི་མནོ་ལུགས་དང་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་མེད་མི་ལུ་བརྟེན་ཏེ་ཨམ་སྲུ་ཚུ་གིས་སྲིད་དོན་ནང་གྲལ་ཁར་གཏོགས་ནི་ལས་སེམས་ཤུགས་ཉམས་དོ་ཡོདཔ་ཨིན་མས། འབྲུག་དང་བང་ལ་དེཤ་གི་ཚོང་འབྲེལ་ཞལ་འཛོམས་ཚོགས་པའི་སྐབས་འབྲུག་པའི་ཕྱིར་ཚོང་འཐབ་མི་ཚུ་གིས་རེ་ལིའི་ལམ་དང་གཅིག་ཁར་མཐུད་ནི་གི་དོན་ལས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་གནམ་བཟང་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་11་པའི་26་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཁྱིམ་ལཱ་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་4་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་27་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8་དང་སྐར་མ་37་ལས་ངན་པ་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ངོ་མིང་རྡོ་རྗེ་ཆོས་ལྡན། ང་རའི་གཡུས་སྤང་ཐང་ཕང་དཀར་རྒེད་འོག། དུས་ཅི་བྷུ་ཊཱན་རྟེན་འབྲེལ་པར་ཊི་གི་པདྨ་འདེམས་ཁོངས་ཀྱི་དང་འདོད་ཅན་གྱི་འདེམས་ངོ་སྦེ་ཐོན་དོ་ཟེར་ཞུ་ནི་ལགས། ང་ར་གི་ཤེས་ཚད་ཀྱི་ཐད་ཁར་ཟེར་བ་ཅིན་ཆུང་རིམ་ཤེས་ཚད་ལས་འགོ་བཙུགས་ཏེ་བཀའ་བློན་མཐོ་རིམ་སློབ་གྲྭ་ཚུན་ཚོད་འབྲུག་རྒྱལ་ཁབ་ནང་ལུ་སྦྱང་བ་འབད། དེ་ལས་ང་བཅས་ར་གི་མཱསི་ཊརསི་ཌིག་རི་ཟེར་མི་གཙུག་ལག་གོང་མའི་གི་ཤེས་ཚད་འདི་རྒྱལ་སྤྱིའི་དཔལ་འབྱོར་རིག་པ་དང་ཉེ་འབྲེལ་International Economics and Finance ནང་ལུ་སྦྱང་བ་འབད། གཡོག་གི་ཉམས་མྱོང་འདི་བསྡོམས་ཀྱིས་ལོ་10་འདི་འབྲུག་རྒྱལ་ཡོངས་དངུལ་ཁང་ནང་ལོ་ངོ་10་དེ་ཅིག་འདི་སྒེར་སྡེ་དང་ཚོང་ལཱ་ནང་འབདཝ་ད་ཏེ་ང་གིས་ལོ་20་དེ་ཅིག་གི་ཉམས་མྱོང་ཡོད་ཟེར་ཞུ་ནི་ལགས། དུས་ཅི་ང་བཅས་ནཱ་པདྨ་འདེམས་ཁོངས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་སྦེ་རྐྱབ་ད་ལུ་ང་ར་གི་པདྨ་འདེམས་ཁོངས་ཀྱི་རྒེད་འོག་བཞི་གི་མི་སེར་གྱི་དོན་ལས་དམིགས་བསལ་གྱི་ཁས་བླངས་མདོར་བསྡུས་ཅིག་ཞུ་དགོཔ་འབད་བ་ཅིན་དང་པ་འདི་ང་བཅས་ར་གི་གཡུས་ཁོངས་ཀྱི་ཚད་གཞི་འདི་བརྒྱ་ཆ་6་གི་འོག་ཅིག་ཕབ་ནི། དེ་ལས་ང་བཅས་ར་གི་ལོ་རེ་གཅིག་གི་འོང་འབབ་བཟའ་ཚང་གི་འོང་འབབ་ འབུམ་བཞི་ལས་འབུམ་30 གུ་བཀལ་ནི། དེ་གི་ཐབས་ལམ་འདི་ང་བཅས་ར་གི་རྒེད་འོག་རེ་རེ་ནང་ལུ་བཟོ་གྲྭ་ཁང་ཆུང་ངུ་རེ་རེ་གཞི་བཙུགས་འབད་ནི། དེ་ལས་ང་བཅས་ར་གི་པན་སྦང་འདེམས་ཁོངས་དང་དེ་ལས་རྒེད་འོག་བཞི་གི་དོན་ལས་ད་ལྟ་བཤལ་གྱི་གྲོང་ཁྱེར་ཟེར་མི་གི་ཚོང་ལམ་སྒྲིག་ནི། དེ་ལས་ང་བཅས་ར་ཁག་ཆེ་ཤོས་འདི་ང་བཅས་ར་གི་མི་མང་དང་ན་གཞོན་འདི་ཚུ་ལུ་ཏེ་རྐང་རྩེད་ཀྱི་རྩེད་རིགས་ལགས་ཨིང་སྐད་ནང་འབད་བ་ཅིན་ཨེསི་ཊོ་ཊརཕ་དང་དེ་ལས་གཞན་ང་བཅས་ར་གི་ཆུ་ལུ་བརྟེན་པའི་གི་རྩེད་རིགས་འདི་ཚུ་ཏེ་ང་བཅས་ར་གིས་རྒྱ་སྐྱེད་བཏང་ནི། དེ་དང་གཅིག་ཁར་དེ་ལས་ཁག་ཆེ་ཤོས་འདི་ང་བཅས་ཀྱི་ལོ་རིམ་ཅིག་ལགས་དུས་སྟོན་འདི་ཏེ་ང་བཅས་ར་གི་རང་བཞིན་ཐོན་ཁུངས་དང་འབྲེལ་བའི་གི་དུས་སྟོན་བརྩི་སྲུང་གཞི་བཙུགས་འབད་ནི། དེ་དང་གཅིག་ཁར་ལུ་ང་བཅས་ར་གི་ཁག་ཆེ་ཤོས་འདི་མི་སེར་གྱི་འོང་འབབ་ཡར་སེང་འཐབ་ནི་གི་དོན་ལུ་ཨ་གུར་ཤིང་ལས་བརྟེན་པའི་གི་ཚོང་ལམ་སྦོམ་སྦེ་རྒྱ་སྐྱེད་བཏབ་ནི། དེ་དང་གཅིག་ཁར་ཏེ་ད་རིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་དང་ཁག་ཆེ་ཤོས་འདི་པན་སྦང་འདེམས་ཁོངས་ཀྱི་མི་སེར་གྱི་རྒེད་འོག་བཞི་གི་མི་སེར་ཇོ་དཀར་སྒོ་ཤིང་ངང་ལག་ཕང་དཀར་གྱི་མི་སེར་གྱིས་དུས་ཅི་སྤྱི་ཚོགས་བཞི་པ་གི་སྤྱིར་བཏང་བཙག་འཐུ་ནང་ལུ་ཏེ་མི་ངོམ་ང་ར་ལུ་རྒྱབ་སྐྱོར་མཛད་དེ་གནང་ཟེར་བའི་གི་སྨོན་ལམ་བཏབ་ནི་ཨིན་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ད་རིས་འབྲུག་མི་ཡོངས་ཀྱི་སྐུ་མདུན་ལུ་བྷུ་ཊཱན་རྟེན་འབྲེལ་པར་ཊི་གི་གངས་ཟུར་སྨན་དཔྱད་ཀྱི་འདེམས་ངོ་བློ་གྲོས་ཚེ་བརྟན་ང་གིས་སྦེ་ཏེ་ནཱ་མོ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི། ཏེ་དེ་སྦེ་བཅར་དགོ་མི་གི་གནད་དོན་གཙོ་བོ་ར་ཏེ་དང་པ་འགོ་ཐོག་བཙག་འཐུ་ནང་ལུ་ནཱ་བུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ནི་དེ་གིས་ཏེ་ང་བཅས་ལུ་བཙག་འཐུ་གྲུབ་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ད་ལས་ཕར་འབད་དེ་འབད་རུང་ཡང་ང་བཅས་ར་སྤྱིར་བཏང་བཙག་འཐུ་འདི་ནང་ལུ་ཡང་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་འོང་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་དམིགས་ཡུལ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་ཡོད་པའི་ཁར་ཏེ་འབྱོར་པ་དང་ཡང་ལྡན་ཏོག་ཏོ་བཟོ་ནི་འདི་ཨིན་ཟེར་ཞུ་ནི། ཏེ་འདི་འབད་ནི་གི་དོན་ལས་ང་བཅས་ར་མི་སྡེ་ཡར་རྒྱས་གཏང་ནི་གི་གཅིག། རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལས་གཉིས། གཞི་རྟེན་མཁོ་ཆས་ཏེ་ལེགས་ཤོམ་བཟོ་ནི་གི་དོན་ལས་གསུམ། དེ་ལས་ང་བཅས་ར་གི་མི་མང་གི་ཞབས་ཏོག་འདི་ཚུ་ཏེ་ཧིང་སངས་ས་དང་འཇོན་ཐབས་ཅན་ཅིག་སྦེ་ཏེ་བཟོ་ནི་གི་དོན་ལས་དམིགས་པ་བསྐྱེད་དེ་གིས་སྦེ་ཏེ་ནཱ་བུ་གིས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ངོས་ལེན་མཛད་དེ་གིས་སྦེ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ཏེ་ནཱ་བུ་གིས་མཁྱེན་དང་མཁྱེན་བཞིན་པ་ཨིན་ཟེར་ཞུ་ནི། ཏེ་ང་ར་ཏེ་འདེམས་ངོ་སྦེ་ཐོན་དགོ་མི་གི་དམིགས་ཡུལ་གཙོ་བོ་ར་སྤྱིར་རྒྱལ་ཁབ་དང་དམིགས་བསལ་གྱིས་ང་བཅས་ར་གངས་ཟུར་སྨན་དཔྱད་ཀྱི་མི་སེར་ཚུ་གི་སྐུ་ཚབ་དང་གསུང་ཚབ་ཅིག་ཡོད་དོན་དེ་སྦེ་ཏེ་མི་ཆོག་ག་ཟེར་མནོ་སྟེ་གིས་སྦེ་ཏེ་བཅའ་མར་གཏོགས་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་འདི་ཚུ་ཡང་གནས་སྟངས་དང་བསྟུན་ཏེ་གིས་སྦེ་ཏེ་འོས་འབབ་ཡོད་པའི་གི་ཁས་བླངས་གསལ་བསྒྲགས་ཙང་ཙ་བཙུགས་ཏེ་གིས་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གངས་ཟུར་སྨན་དཔྱད་འདེམས་ཁོངས་ཀྱི་ཏེ་མི་སེར་ཆ་ཁྱབ་ཀྱིས་ཏེ་ང་ལུ་ཐུགས་གཏད་དེ་གིས་སྦེ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ། ང་བཅས་ར་འབྲུག་གི་མི་སེར་རྒྱལ་ཁབ་ནང་ལུ་བཞུགས་མི་ཕྱིའི་རྒྱལ་ཁབ་ནང་ལུ་བཞུགས་མི་ལྷག་པར་དུ་ཨ་ད་ཐ་ཚ་འདེམས་ཁོངས་ཀྱི་རྒེད་འོག་བརྒྱད་དང་ཁྲོམ་གྱི་མི་སེར་ག་ར་ལུ་སྐུ་གཟུགས་བཟང་པོ་ཞུ་དོ་ལགས། ད་ཁ་ཙ་ཁ་ཉིནམ་འགོ་ཐོག་བཙག་འཐུ་ནང་ལུ་འབྲུག་མི་མང་རབས་ཅིག་གིས་ང་བཅས་མི་སེར་དམངས་གཙོ་པ་ལུ་རྒྱབ་སྐྱོར་གནང་། ང་བཅས་སྤྱིར་བཏང་བཙག་འཐུ་ནང་ལུ་བཅའ་མར་གཏོགས་ནི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་རྟ་མགྲིན་དབང་ཕྱུག་ང་ར་འབད་རུང་མི་སེར་དམངས་གཙོ་པའི་ཨ་ད་ཐེ་ཚོ་འདེམས་ཁོངས་ཀྱི་འདེམས་ངོ་སྦེ་ལོག་སྟེ་ར་བཅའ་མར་གཏོགས་དོ་ལགས། ད་སྤྱིར་བཏང་བཙག་འཐུ་གི་ཁས་བླངས་གསལ་བསྒྲགས་འདི་བཅུད་བསྡུས་བསྡུས་སྦེ་ཞུ་བ་ཅིན་ཏེ་དང་པ་ར་ལམ་དང་ཟམ་ཨིན་མས་ཟེར་ཞུ་ནི། ཏེ་ལམ་འབད་རུང་ང་བཅས་ར་རྫོང་ཁག་དང་རྫོང་ཁག་གི་ལམ། རྒེད་འོག་དང་རྒེད་འོག་གི་ལམ། དེ་ལས་སྤྱི་འོག་དང་སྤྱི་འོག་གི་ལམ་འཕྲང་ལམ་བསལ་ནི་དང་ཡོད་མི་འདི་ཚུ་ལེགས་བཅོས་འབད་ནི་འདི་ཨིན་ཞུ་ནི། དེ་ལས་ང་བཅས་ར་སོ་ནམ་ཞིང་ལམ་འདི་ཚུ་ག་ར་ཡང་ཅིན་ཇི་ཨེསི་བི་ཡང་ཅིན་སོ་ལིང་རྐྱབ་སྟེ་སྦེ་གནམ་བྱཱར་གྱི་མེདཔ་ཐལཝ་བཟོ་ནི་འདི་ཨིན། དེ་ལས་ང་བཅས་ར་གི་རྒེད་འོག་ལྟེ་བ་འདི་ཚུ་ལོག་སྟེ་ར་རྩི་ནག་བཏང་སྟེ་ཕུལ་ནི་གི་ཁས་བླངས་ཨིན་ཞུ་ནི། ཏེ་ཟམ་འབད་རུང་ཏེ་ཟམ་གསརཔ་དགོ་ས་ལུ་ཟམ་རྐྱབ་ནི། ཏེ་ཟམ་ཡོད་མི་འདི་ཚུ་ལེགས་བཅོས་འབད་ནི། དཔྱེ་འབད་བ་ཅིན་ཏེ་རུ་སྦིས་ས་རྒེད་འོག་གི་དྭངས་ཆུ་ཟམ་འདི་ཨིན་ཞུ་ནི། དེ་ལས་གཉིས་པ་ཟེར་ན་འདི་ང་བཅས་ར་གི་ཞིང་ཆུ་དང་འཐུང་ཆུ་འདི་ཨིན་མས། ཏེ་ཞིང་ཆུ་འདི་ཚུ་མ་ལ་ལམ་སྦེ་བཏོན་ནི་དང་འཐུང་ཆུ་འདི་ཚུ་མ་ལ་ལམ་སྦེ་བཏོན་ནི་ཨིན། ཏེ་དཔྱེ་སྦེ་ཞུ་བ་ཅིན་ཏེ་ང་བཅས་ར་བ་འཇོ་ཁྲོམ་དང་ཉེ་འདབས་ཀྱི་སྤྱི་འོག་འདི་ཚུ་ལུ་ཕན་པའི་གི་འོག་ཁ་སེར་ཆུ་དངུལ་ཆུ་དང་དེ་ལས་ཧེ་ཙོ་ཐབ་ཆུ་ཨུ་ལ་པང་ཙོ་ཡོ་འདི་ཚུ་ཨིན་ཟེར་ཞུ་ནི་ལགས། ད་དེ་ལས་གསུམ་པ་ཟེར་བའི་སྒང་ལས་ཏེ་ང་བཅས་ར་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་སེང་རྐྱབ་ནི་ལུ་དམིགས་ཏེ་སྦེ་ཏེ་སྐྱེད་མེད་པའི་གི་སྐྱིན་འགྲུལ་པ་ཝར་ཊི་ལར་ཉོ་ནི་དང་ཏེ་བ་ཇར་སི་ཉོ་ནི། དེ་ལས་ལྕགས་ཀྱི་དྲ་མིག་གི་རོགས་ཀྱི་ཞབས་ཏོག་ཕུལ་ནི་འདི་ཨིན་ཞུ་ནི། དེ་ལས་བཞི་པ་ཟེར་ན་ལུ་ཏེ་ང་བཅས་ར་མི་མང་ལུ་ཕན་ཐབས་ལུ་གཟིགས་ཏེ་སྦེ་ཏེ་ང་བཅས་ར་གི་ཚེ་སྲོག་ཉེན་བཅོལ་འདི་འབུམ་གཅིག་དང་ལྔ་བཅུ་གུ་སེང་ཕུལ་ནི་གི་ཁས་བླངས། ཏེ་དེ་ལས་ཌོག་ཊར་གྱི་འཐུས་འདི་བརྒྱ་ཆ་50་མར་ཕབ་ནི་གི་ཁས་བླངས་ཨིན་ཞུ་ནི་ལགས། དེ་ལས་ཁག་ཆེཝ་ཅིག་ང་བཅས་ར་ཤེས་རིག་ཨིན་མས། ཤེས་རིག་ནང་ལུ་དགོས་མཁོ་ལུ་བལྟ་ཞིནམ་ལས་སློབ་གྲྭ་ལྟེ་བ་དང་སྤྱི་འོག་སློབ་གྲྭ་འདི་ཚུ་མ་ལང་ལངམ་སྦེ་བཙུགས་ཏེ་ཕུལ་ནི་གི་ཁས་བླངས་ཨིན་ཞུ་ནི། དེ་ལས་དྲུག་པ་ཟེརཝ་ད་འདི་གསོ་བ་ཨིན་མས། ཏེ་གསོ་བ་གི་ཁས་བླངས་འབད་རུང་ང་བཅས་ར་གི་རྒེད་འོག་གསོ་བའི་ལྟེ་བ་ནང་ལས་ཕར་ལུ་ཏེ་མི་རློབས་དང་འཁྲིལ་ཏེ་སྦེ་ཌོག་ཊར་རེ་དང་ཏེ་གསོ་བའི་ལས་བྱེདཔ་ཨམ་སྲུ་རེ་ཕུལ་ནི་གི་ཁས་བླངས་ཨིན་ཞུ་ནི། ད་མཇུག་ར་དོ་རུང་ཡང་བསྐྱར་དུ་ཏེ་མི་སེར་མང་རབས་ཅིག་དང་གཅིག་ཁར་མཇལ་མ་ཚུགས། ཏེ་མཇལ་མ་ཚུགས་ཏེ་འབད་རུང་དང་ཅིག་རྒྱབ་སྐྱོར་གནང་ཡི། ད་ལས་ཕར་འབད་དེ་འབད་ཅི་རུང་ཏེ་སྤྱིར་བཏང་ལྟ་ཚུལ་ནང་ལུ་མི་སེར་དམངས་གཙོ་ཚོགས་པ་དང་རྟ་མགྲིན་དབང་ཆེན་ང་ར་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་རའི་མིང་འདི་འབད་བ་ཅིན་ཨོ་རྒྱན་ཟེར་སླབ་ཨིན། ཏེ་ང་ར་སྐྱེས་ས་སྦོམ་ས་གཡུས་འདི་དབུ་མ་ཁ་ཐུག་ཏེ་དབང་འདུས་རྫོང་ཁག་ནང་ལས་ཨིན་ཟེར་ཞུ་ནི་ལགས། ཏེ་ང་ར་འདས་པའི་གི་ལོ་ཕྱེད་དང་བརྒྱད་དེ་ཅིག་ཏེ་དབང་འདུས་རྫོང་ཁག་གི་སྒོ་ནོར་གཙོ་འཛིན་འགོ་དཔོན་སྦེ་ཕྱག་ཞུ་སྦེ་ཏེ་ད་ལྟོ་འབད་བ་ཅིན་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཨ་རྟག་ཐེ་སོ་གི་ཏེ་འདེམས་ངོ་སྦེ་ཏེ་ཐོན་ཏེ་གི་ཡོད་ཟེར་ཞུ་ནི་ལགས། ད་འབྲུག་མི་ཡོངས་དང་ཏེ་ལྷག་པར་དུ་ང་ར་ཨ་རྟག་ཐེ་སོ་གི་འདེམས་ཁོངས་ནང་ཡོད་པའི་གི་ཏེ་ད་དམ་ཚིག་ཅན་གྱི་རྒྱབ་སྐྱོར་པ་ག་ར་ལུ་ཏེ་བཀའ་དྲིན་དགའ་ཚོར་ཅིག་བསམ་དགོ་པས་ཟེར་ཞུ་ནི་ལགས། ཏེ་ནཱ་ཆ་ཁྱབ་ཀྱི་བཀའ་དྲིན་ལས་བརྟེན་ཏེ་གི་ཏེ་ད་འགོ་ཐོག་བཙག་འཐུ་ནང་ལས་བཏོན་ཏེ་གི་ཏེ་ཡར་མཐའ་དཔྱད་ཀྱི་བཙག་འཐུ་ནང་ལུ་བསྐྱལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བྷུ་ཊཱན་རྟེན་འབྲེལ་པར་ཊི་དང་ཏེ་འདེམས་ངོ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་ཕར་ཡང་ཏེ་ད་ཁག་ཆེ་ཤོས་ཆེ་ཤོས་འདི་ར་ཏེ་ད་ནཱ་ཆ་ཁྱབ་ཀྱི་རྒྱབ་སྐྱོར་འདི་ཏེ་ད་སྦོམ་སྦེ་ར་མཛད་དགོཔ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་ད་ང་བཅས་ར་གི་ད་སྤྱིར་བཏང་གི་བཙག་འཐུ་འདི་ཏེ་རྡོ་སྦིས་གཙོ་བོ་ར་འབག་ཞིནམ་ཡར་ནི་འབདཝ་ད་ལུ་ཏེ་ང་བཅས་ར་ཨ་རྟག་ཐེ་སོ་གི་འདེམས་ཁོངས་ནང་ཡོད་པའི་གི་ཏེ་ད་དམ་ཚིག་ཅན་གྱི་རྒྱབ་སྐྱོར་པ་ཡོངས་ག་ར་གིས་ཏེ་ང་ལུ་ད་ཏེ་ང་ར་འདེམས་ངོ་ང་ར་དང་ཏེ་ང་ར་གི་ཏེ་སྲིད་ཚོགས་བྷུ་ཊཱན་རྟེན་འབྲེལ་པར་ཊི་ལུ་ག་དེ་དྲག་དྲག་གི་རྒྱབ་སྐྱོར་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་མཉམ་ཞུགས་ཀྱི་ཏེ་སྲིད་དོན་ཚོགས་པ་ཅིག་ཨིན་ཟེར་ཞུ་ནི་ལགས། ཏེ་དེ་གི་ནང་དོན་ནི་ལས་ཏེ་ང་བཅས་ར་དགའ་སྐྱིད་དང་ཞི་བདེ་ལུ་ཏེ་གཙོ་བོ་བཏོན་མི་གི་ཏེ་སྲིད་ཚོགས་ཅིག་ཨིན་ཟེར་ཞུ་ནི་ལགས། ང་བཅས་ལུ་རྒྱུ་སྟོབས་དང་ཏེ་མ་དངུལ་དེ་ལས་ཏེ་ད་ཁ་ཤས་འདི་ཚུ་མེད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ཏེ་ང་བཅས་ལུ་ཏེ་ད་ལྕོགས་གྲུབ་ཡོད་མེདཔ་ཟེར་རུང་ཏེ་ང་བཅས་ཀྱིས་མི་མང་གི་ཞབས་ཏོག་འདི་ཏེ་ག་དེ་དྲག་དྲག་ཞུ་ནི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་དེ་ལུ་ལྕོགས་གྲུབ་འདི་ང་བཅས་ནང་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱི་ཏེ་ད་ལྟ་བ་དང་གཞི་རྩ་ལུ་ཏེ་ནཱ་ཆ་ཁྱབ་ཀྱིས་གཟིགས་ཏེ་དེ་གི་ནང་དོན་ནི་ལས་འདེམས་ངོ་ང་ར་གིས་ཏེ་ཁ་དང་གདོང་བལྟ་སྟེ་གིས་ནཱ་ཆ་ཁྱབ་ཀྱིས་རྒྱབ་སྐྱོར་འདི་ག་དེ་དྲག་དྲག་མཛད་གནང་ཟེར་ཏེ་ང་རའི་ཁ་ཐུག་ལས་གསོལ་འདེབས་ཞུ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ར་གི་བསོད་ནམས་ཅན་དང་དམ་ཚིག་ཅན་གྱི་འབྲུག་མི་ཡོངས་ཏེ་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་མི་ཡོངས་གངས་བར་ན་གི་ཆུ་འཐུང་སྤྲིན་བར་ན་གི་ཉིམ་སོར་ཏེ་གིས་སྦེ་དགའ་སྐྱིད་ཀྱི་ངང་ལུ་ཡོད་པས་ཟེར་ཞུ་ནི་ལགས། ད་དེ་ལུ་ཏེ་ང་ར་གི་ཁ་ཐུག་ལས་མི་དབང་མངའ་བདག་རིམ་བྱོན་ཚུ་ལུ་དང་དེ་ལས་ང་བཅས་ར་གི་རྗེ་མཁན་ཁྲི་རབས་70པ་སྐུ་འཁོར་ལྷན་རྒྱས་རྣམས་དེ་ལས་ང་བཅས་ར་གི་འབྲུག་མི་ཡོངས་སྐུ་ཚེ་ཞབས་པད་བརྟན་བཅུག་ཟེར་བའི་གི་སྨོན་འདེབས་ཕུལ་ཐོག་ལས་ཏེ་ང་ར་གི་ཁ་ཐུག་ལས་ངོ་སྤྲོད་ཅིག་ཕུལ་གེ་ཟེར་ཞུ་ནི་ལགས། ང་ར་གི་ངོ་མིང་འབད་བ་ཅིན་རྡོ་རྗེ་ཟེར་སླབ་ཨིན་ལགས། གཡུས་འབད་བ་ཅིན་ནབ་ཇི་སྐོར་ཕོ་ལས་ཨིན་ཟེར་ཞུ་དོ་ལགས། དེ་ལས་ང་ར་གི་འདེམས་ཁོངས་འབད་བ་ཅིན་བྲག་སྟེང་གླང་ཐལ་གྱི་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་པར་ཊི་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་བཀའ་དྲིན་དགའ་ཚོར་ཅིག་བསམ་དགོ་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་འབྲུག་མི་ཡོངས་ཀྱི་ཁ་ཐུག་ལས་བྷུ་ཊཱན་རྟེན་འབྲེལ་པར་ཊི་ལུ་བློ་གཏད་དང་ཡིད་ཆེས་སྦོམ་ཡོད་པའི་གི་ཐོག་ལུ་སྦེ་ལགས། བྷུ་ཊཱན་རྟེན་འབྲེལ་པར་ཊི་གཞི་བཙུགས་འབད་དེ་གིས་སྦེ་ཟླཝ་དགུ་ལྷགཔ་མ་འགྱོ་སྟེ་ར་འབད་རུང་ཏེ་རྒྱབ་སྐྱོར་འབོར་ཆེ་ཏོག་སྦེ་གནང་ཡི་ཟེར་ཞུ་ནི་ཨིན་ལགས། རྒྱབ་སྐྱོར་གནང་ལས་བརྟེན་ཏེ་སྦེ་ང་བཅས་ཏེ་སྤྱིར་བཏང་བཙག་འཐུ་ནང་ལུ་ཏེ་བསྐྱལ་གནང་ཡི་ཟེར་ཞུ་ནི། དེ་ལུ་ང་ར་གི་ཁ་ཐུག་ལས་ཧིང་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་གི་ཁ་ཐུག་ལས་ཏེ་ང་བཅས་ར་གི་འདེམས་ཁོངས་ཀྱི་ཏེ་དམིགས་བསལ་གྱི་ཁས་བླངས་གསལ་བསྒྲགས་ཞུ་དོ་འབད་བ་ཅིན་ལགས། ཏེ་ང་བཅས་ར་གི་འདེམས་ཁོངས་ནང་ལུ་ཡོད་པའི་གི་ཏེ་རྒེད་འོག་རེ་རེ་བཞིན་དུ་ནང་ལུ་སྤྱི་འོག་རེ་རེ་བཞིན་དུ་གི་ཏེ་ག་རི་ལམ་སི་ནང་བཏང་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ཁག་ཆེ་ཤོས་ཏེ་ང་བཅས་ཀྱི་འདེམས་ཁོངས་ནང་ལུ་ཡོད་པའི་གི་སློབ་གྲྭ་རེ་རེ་བཞིན་དུ་ནང་ལུ་སློབ་གྲྭ་ལྟེ་བ་ལས་ལྷག་པའི་གི་མཐུན་རྐྱེན་ཏེ་དུས་རབས་21པའི་གི་ཏེ་སློབ་སྟོན་སྟོན་ནི་གི་དོན་ལུ་ཏེ་ང་ར་གི་ཁ་ཐུག་ལས་ཏེ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན་ལགས། ད་ཁག་ཆེ་ཤོས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་དོ་བཟུམ་སྦེ་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ང་བཅས་ར་གི་ཕམ་འདི་ཚུ་ལུ་བཀའ་དྲིན་རྗེས་དྲན་ཞུ་ནི་གི་དོན་ལུ་ ཏེ་ཟླ་རིམ་བཞིན་དུ་གི་ཏེ་ཕ་མའི་གི་དྲིན་ལན་གྱི་ཟུར་ཕོགས་འདི་ཏེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ང་རའི་གི་ཁ་ཐུག་ལས་ཏེ་ང་བཅས་ར་འབྲུག་མི་ཡོངས་ལུ་དམིགས་བསལ་དུ་གྲགས་ལྡན་གླང་ཐལ་གྱི་ཏེ་མི་སེར་རྒན་གཞོན་བར་གསུམ་ལུ་ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་དམིགས་བསལ་དུ་ཏེ་མི་ངོམ་ང་ལུ་ཏེ་འདེམས་ངོ་ང་ལུ་ཏེ་རྒྱབ་སྐྱོར་འབད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཏེ་ང་རའི་གི་ཁ་ཐུག་ལས་ལགཔ་གཉིས་ཀྱིས་གཅིག་བཟོ་སྟེ་གི་སྦེ་ཞུ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་འབྲུག་པའི་མི་སེར་ཡོངས་ཀྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་ཀྱི་ཐོག་ལས་ཚོགས་རྒྱན་གྱི་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་སྟེ་གི་སྦེ་འགོ་ཐོག་བཙག་འཐུ་ནང་ལུ་བཙག་འཐུ་གྲུབ་གནང་མི་དེ་ལུ་འབྲུག་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལྷག་པར་དུ་ང་རའི་འདེམས་ཁོངས་ནེ་ཤོད་གསེར་ཕུག་གི་མི་སེར་ཚུ་གིས་ང་ར་དང་མི་སེར་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་ཀྱི་ཐོག་ལས་ཚོགས་རྒྱན་གྱི་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་མི་དེ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་ང་ར་གིས་ནཱ་ལས་མར་འདེམས་ཁོངས་ཀྱི་ཁས་བླངས་དག་པ་ཅིག་ཞུ་བ་ཅིན་རྒེད་འོག་ལྟེ་བ་ཚུན་གྱི་ལམ་ཉམས་ཆག་ཤོར་ཏེ་གི་སྦེ་ཡོད་མི་དེ་ཉམས་བཅོས་འབད་དེ་གི་སྦེ་རྩི་ནག་བཏང་སྟེ་གི་སྦེ་ཕུལ་ནི། སྤྱི་འོག་གི་ལམ་ཚུ་རྩི་ནག་བཏང་ནི་དང་སོ་ནམ་ཞིང་ལམ་ཚུ་རྡོ་སྒྲིག་སྟེ་གི་སྦེ་ཕུལ་ནི། སོ་ནམ་ཞིང་ལམ་མེད་ས་གི་ས་གོ་ནང་ལུ་ཏེ་སོ་ནམ་ཞིང་ལམ་གསརཔ་བསལ་ནི་ཟེར་ཞུ་ནི། བལ་གླང་བྲག་གི་ལམ་རྩི་ནག་བཏང་འཕྲོ་སྦེ་ལུས་ཏེ་གི་སྦེ་ཡོད་མི་དེ་འཕྲོ་མཐུད་དེ་རྩི་ནག་བཏང་ནི་དང་ཀ་བཞི་རྒེད་འོག་ཏེ་ཆུ་ཆུ་ནང་ལས་རྒེད་འོག་ལྟེ་བ་ཚུན་གྱི་ལམ་རྩི་ནག་བཏང་ནི། གདོང་དཀར་སྦྱིས་ལས་བལ་ནེའུ་ལི་ཚུན་གྱི་ལམ་གསརཔ་བསལ་ནི་དང་བལ་འབྲོག་དང་མཐའ་ཟུར་གྱི་གཡུས་ཚན་གྱི་མི་སེར་ཚུ་གི་ཏེ་བརྒྱུད་འཕྲིན་གྱི་ཁྱབ་ཚད་ཡར་དྲག་བཏང་ནི། གསེར་ཕུག་རྒེད་འོག་གན་ས་ལས་ཟས་ཟོས་ཚུན་གྱི་ལམ་འཕྲོ་མཐུད་དེ་གི་སྦེ་བསལ་ནི་དང་ཏེ་ང་ར་གི་འདེམས་ཁོངས་ནང་ཡོད་པའི་གི་ཁྱིམ་གུང་པ་རེ་རེ་བཞིན་དུ་ལུ་གཙང་སྦྲ་དང་ལྡན་པའི་གི་འཐུང་ཆུ་མ་ལང་ལངམ་སྦེ་བཏོན་ཏེ་གི་སྦེ་ཕུལ་ནི། ཞིང་ཆུ་ཚུ་ལངམ་སྦེ་ཕུལ་ནི་གི་དོན་ལུ་ཧེ་མ་ལས་ཡོད་པའི་གི་ཆུ་གི་གཡུར་བ་རྙིངམ་ཚུ་ཉམས་བཅོས་ལེགས་ཤོམ་སྦེ་འབད་ནི་ཨིན་པའི་གུ་ལུ་ད་ལྟོ་ཕོ་ཡིན་རྒེད་འོག་ནང་ལུ་བེག་ཆུ་གཡུར་བ་རྐྱབ་འཕྲོ་སྦེ་ཡོད་མི་དེ་གི་ལཱ་མཇུག་བསྡུ་ནི་དང་ལ་ཆུ་གཡུར་བ་དེ་ཉམས་བཅོས་འབད་དེ་གི་སྦེ་ཆུ་ཐོགས་ཆགས་མེདཔ་སྦེ་འགྱོ་ཚུགསཔ་བཟོ་ནི། ནེ་ཤོད་རྒེད་འོག་སྒང་རྒྱབ་དང་བསམ་གཏན་སྒང་གི་མི་སེར་ཚུ་གི་ཞིང་ཆུ་གི་དོན་ལུ་ར་རྫ་འོབས་ཆུ་ལས་ཆུ་དེ་བཏོན་ཏེ་གི་སྦེ་ཕུལ་ནི། སོ་ནམ་གྱི་ས་གཞི་ཚུ་རྒྱ་སྐྱེད་འབད་དེ་གི་སྦེ་འཕྲུལ་ཆས་ཀྱི་ལཱ་འབད་ངོ་བདེ་ཏོག་ཏོ་བཟོ་ནི་དང་སོ་ནམ་གྱི་ཐོན་ཁུངས་ཚུ་རི་དྭགས་སེམས་ཅན་ལས་སྲུང་སྐྱོབ་འབད་ནི་གི་དོན་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་གི་སྦེ་ཕུལ་ནི། ཀེ་བ་དང་ཚོད་བསྲེ་གི་ཐོན་ཁུངས་ཚུ་ཕུན་ཚོགས་གླིང་ལུ་འབག་མ་དགོ་པར་ཞིནམ་ན་རང་གི་ས་གོ་དང་རྫོང་ཁག་ནང་ལས་ར་གོང་ཚད་རིན་བསྡུར་གྱི་ཐོག་ལས་བཙོང་ཚུགསཔ་བཟོ་ནི། དེ་ལས་ཚོད་བསྲེ་གི་ལུད་ཚུ་ཕྱི་ཁ་ལས་ནང་འདྲེན་འབད་མ་དགོ་པར་རྒྱལ་ཁབ་ནང་འཁོད་ལུ་ར་བཟོ་སྐྲུན་འབད་ནི་འགོ་བཙུགས་ནི། ཕོབ་སྦྱིས་ཁ་དང་སྒང་སྟོད་གཞན་ལྟ་བཤལ་འོང་ས་གི་ས་གོ་ནང་ལས་ཕར་ལྟ་བཤལ་གྱི་གྱངས་ཁ་ཡར་དྲག་བཏང་ནི་དང་དྭངས་ཆུ་ལུ་གནས་རྩ་ཆེ་ཏོག་ཏོ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ནང་འཁོད་ཀྱི་གནས་སྐོརཔ་དང་ཕྱི་གི་ལྟ་བཤལ་དེ་ལས་ཕཱམ་ཧའུསི་གི་ལས་རིམ་ཚུ་འགོ་བཙུགས་ནི། ཏེ་ང་བཅས་ར་གི་ས་གོ་ནང་ཡོད་པའི་གི་དྭངས་ཆུ་དེ་གུ་ལུ་དྭངས་ཆུ་གློག་མེ་འཕྲུལ་ཁང་གསརཔ་རྐྱབ་ནི་ཨིན་ཟེར་ཞུ་ནི། ད་མཇུག་ར་ང་ར་གི་ནེ་ཤོད་གསེར་ཕུག་གི་འདེམས་ཁོངས་ཀྱི་མི་སེར་ཚུ་གིས་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་གནང་དོ་བཟུམ་སྦེ་ར་སྤྱིར་བཏང་བཙག་འཐུ་ནང་ལུ་ཏེ་རྒྱབ་སྐྱོར་ག་དེ་དྲག་དྲག་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འབྲུག་མི་ཡོངས་དང་ལྷག་པར་བཀྲ་ཤིས་གཡང་རྩེ་རྫོང་ཁག་སྦོམ་ཐང་གླིང་འཇམ་མཁར་འདེམས་ཁོངས་ཀྱི་མི་སེར་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཤར་ཕྱོགས་བཀྲ་ཤིས་གཡང་རྩེ་རྫོང་ཁག་སྦོམ་ཐང་གླིང་རྒེད་འོག་ཨི་ཚ་གླིང་ལས་ང་རའི་མིང་འདི་བཟུམ་ཅིག་འབད་བ་ཅིན་དབང་འདུས་ཟེར་སླབ་ཨིན་ལགས། ང་ར་ཐིམ་ཕུག་སེམས་རྟོགས་ཁ་རྒྱལ་ཡོངས་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་ཆོས་ཡོན་ཏན་སྦྱང་ཚར་བའི་ཤུལ་ལུ་སློབ་གྲྭའི་སློབ་དཔོན་ཅིག་སྦེ་ཕྱག་ཞུ་བའི་ནམ་དུས་ལུ་ཨ་ལོ་བུ་ཚ་ཚུ་གི་རྒྱུད་ལུ་འབྲི་ལྷག་ཡོན་ཏན་གྱིས་མ་ཚད་པར་ཁ་སྐད་བསླབ་བྱ་དང་སྒྲིག་ལམ་ཆོས་གསུམ་གྱི་སྒོ་ལས་ཕ་སློབ་མའི་མི་ཚེ་ལེགས་བསྒྱུར་འབད་དེ་ཕན་བཏགས་སྡོད་པའི་མི་ངོམ་ཅིག་ར་ཨིན་ཟེར་ཞུ་གེ་ལགས། ད་རེས་བཟུམ་ཅིག་འབད་ས་ཅིག་རུང་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་དུམ་གྲ་ཅིག་ཞུ་བ་ཅིན་ང་ར་ཕམ་ཉམ་ཆུང་ཅིག་གི་བུ་ཚ་ཅིག་ཨིན་ས་ཅིག་རུང་དེ་སྒང་ལས་ར་རྒྱལ་ཁབ་དང་མི་སེར་ལྷག་པར་འདེམས་ཁོངས་འདི་ནང་གི་མི་སེར་ཆ་ཁྱབ་ལུ་ཕྱག་ཕྱི་ཞབས་ཏོག་ཅིག་ཞུ་བའི་བསམ་པ་སེམས་བསྐྱེད་ཀྱི་སྒོ་ལས་ད་རེས་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་དྲག་ཤོས་པདྨ་ཚེ་དབང་ཟེར་མི་འདི་གིས་འཛུལ་ས་ལས་འཛུལ་ཐོན་ས་ལས་ཐོན་ཟེར་དོ་བཟུམ་སྦེ་རྒྱལ་ཁབ་དང་མི་སེར་གྱི་དོན་ལུ་ཕྱག་ཞུ་བའི་ནམ་དུས་ནང་ལུ་གྲུབ་འབྲས་བཏོན་ཏེ་གི་སྦེ་ཕྱག་ཞུ་མི་མི་ངོམ་ཕོ་སྐྱེས་དཔའ་བོ་ཅིག་གིས་སྲིད་ཚོགས་གསརཔ་ཅིག་བཞེངས་ཏེ་བྱོན་གནངམ་ད་ལུ་རང་ཡང་འདེམས་ཁོངས་འདི་ནང་གི་མི་སེར་ཚུ་ལུ་ཕྱག་ཞུ་ནི་གི་གོ་སྐབས་ཅིག་ལེན་ཏེ་ཡོད་ཟེར་ཞུ་གེ་ལགས། མ་གཞི་རྒྱལ་ཁབ་འདི་ནང་ལུ་དམངས་གཙོའི་གཞུང་དབུ་བརྙེས་ཏེ་གི་སྦེ་ལོ་ངོ་15་ཡར་སོ་ནུག་ལགས། ལོ་ངོ་15་གི་ནང་འཁོད་ནང་ལུ་ རྒྱལ་ཁབ་ནང་ཡར་རྒྱས་གོང་འཕེལ་འདི་ཚུ་མ་འགྱོ་ག་ཟེར་བ་ཅིན་འགྱོ་ཡི་ལགས། ཨིན་རུང་བཀྲ་ཤིས་གཡང་རྩེ་རྫོང་ཁག་སྦོམ་སྡེ་གླིང་འཇམ་མཁར་འདེམས་ཁོངས་ཀྱི་མི་སེར་ཚུ་གི་དོན་ལུ་ཨིན་ན་ཟེར་བ་ཅིན་དུམ་གྲ་ཅིག་རྒྱབ་ཁར་ལུས་ཏེ་ཡོདཔ་བཟུམ་སྦེ་ཚོརཝ་ལས་བརྟེན་ཏེ་གིས་སྦེ་ད་རེས་ང་རའི་ཁ་ཐུག་ལས་སྲིད་ཚོགས་ནང་ལུ་བཅའ་མར་གཏོགསཔ་དང་གཅིག་ཁར་ལུ་ང་རའི་མི་སེར་ཆ་ཁྱབ་ཀྱི་ཁ་ཐུག་ལས་ང་ལུ་ཐུགས་གཏད་དེ་གིས་སྦེ་རྒྱབ་སྐྱོར་གནང་སྟེ་ཐོན་སོང་པ་ཅིན་ལོ་15གི་ནང་འཁོད་ནང་ལུ་དཀའ་ངལ་དང་སྟབས་མ་བདེཝ་སྲིད་ཚོགས་གཞན་མིའི་ཁ་ཐུག་ལས་མ་མཐོང་མི་ཆ་ཁྱབ་ད་རེས་ང་ར་སྲིད་ནང་བཅའ་མར་གཏོགསཔ་ཅིག་དཀའ་ངལ་དང་སྟབས་མ་བདེཝ་འདི་ཚུ་ང་གིས་ངོས་འཛིན་འབད་དེ་ཡོད། དེའི་ནང་དོན་ཉིད་ལས་དུམ་གྲ་ཅིག་ཞུ་བ་ཅིན་ཏེ་ད་དང་པ་དང་པ་གཞི་རྟེན་མཁོ་ཆས་ཀྱི་གྲས་ལས་ལམ་འདི་ཨིན་མས་ལགས། ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་སྦུག་ཡང་ལས་ཡར་གཡང་རྩེ་ལྷོདཔ་གི་གཞུང་ལམ་འདི་མནོ་བསམ་ར་བཏང་མ་ཚུགས་པས་འདུག། དེ་བཟུམ་སྦེ་ཏེ་ད་སྦོམ་སྡེ་གླིང་ལས་ཡར་སྟར་འཕེལ་ལུ་ཏེ་ད་ལམ་འདི་མེད་པའི་གི་དཀའ་ངལ་འདི་ཤུགས་སྦེ་ར་ང་ར་གིས་དེ་སྦེ་མཐོངམ་ལས་བརྟེན་ཏེ་གིས་སྦེ་ཏེ་ང་ར་གལ་སྲིད་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་གཞི་རྟེན་མཁོ་ཆས་ཀྱི་གྲས་ལས་ད་ཅི་གོང་ལས་ཞུ་མི་གི་སྦུག་ཡང་ལས་གཡང་རྩེ་ལྷོདཔ་གི་ལམ་དང་སྦོམ་སྡེ་གླིང་ལས་སྟར་འཕེལ་ལྷོདཔ་གི་ལམ་འདི་དེ་བཟུམ་སྦེ་ཏེ་ད་འདེམས་ཁོངས་འདི་ནང་གི་མི་སེར་ག་ར་ལུ་ཕན་རླབས་ཆེ་བའི་གི་ལས་འགུལ་ཁོ་ལོང་ཆུ་གློག་མེ་ལས་འགུལ་འདི་ང་ར་གི་ཁ་ཐུག་ལས་འདི་གཙོ་རིམ་སྒྲིག་སྟེ་གིས་སྦེ་ཕྱག་ཞུ་ནི་གི་ཁས་བླངས་ཕུལ་དོ། ཏེ་ང་གིས་ད་རེས་སྲིད་ཚོགས་གདམ་ཁ་རྐྱབ་པའི་ནམ་དུས་ནང་ལས་རྟ་ཞཝ་ཆུ་བརྒལ་ཏེ་བརྒལ་ནི་མེན་པར་ཞིན་ན་ལེགས་ཤོམ་སྦེ་ར་དབྱེ་བ་དཔྱད་ཅི། མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཚོགས་རྒྱན་གནང་ནི་ནང་ལུ་རྒྱབ་སྐྱོར་འདི་མཛད་མ་སོང་པར་རྒྱབ་སྐྱོར་མཛད་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ལགས། ང་རའི་གི་མིང་འདི་འབད་བ་ཅིན་རྟ་མགྲིན་ཚེ་རིང་། གཡུས་འབད་བ་ཅིན་ཐིམ་ཕུག་ལྕང་སྦྱིས་སྦྱིས་ལས་ཨིན་ཟེར་ཞུ་ནི་ལགས། ཏེ་ང་ར་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་གི་ཧོར་ཐིམ་ཕུག་གི་དང་འདོད་ཅན་གྱི་འདེམས་ངོ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་ར་གི་ལཱ་གི་ཉམས་མྱོང་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་འགོ་དཔོན་ལས་འགོ་བཙུགས་ཏེ་ཏེ་ཡོངས་ཁྱབ་མདོ་ཆེན་ཚུན་ཚོད་ལོ་ངོ་29གི་རིང་ལུ་ཏེ་ངེའི་ལྷན་ཁག་ནང་ཕྱག་ཞུ་ཡི་ཟེར་ཞུ་ནི། ཏེ་མཇུག་ར་ང་གིས་རྒྱལ་ཡོངས་ཚོགས་འདུ་ནང་གི་ཡོངས་ཁྱབ་དྲུང་ཆེན་གྱི་གོ་གནས་འབག་སྟེ་ཕྱག་ཞུ་ཡི་ཟེར་ཞུ་ནི། ཏེ་དེ་ཡང་ང་ར་སྲིད་ཚོགས་ནང་བཅའ་མར་གཏོགས་ནི་འབད་སྦེ་ཡོངས་ཁྱབ་དྲུང་ཆེན་གྱི་གོ་གནས་ལས་སྦེ་ང་ར་དགོངས་ཞུ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་འབྲུག་མི་ཡོངས་ལུ་ང་བཅས་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་འབདཝ་ལས་བརྟེན་ཏེ་ཏེ་ང་བཅས་གྲུབ་འབྲས་ལེགས་ཤོམ་བྱུང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལས་ཕར་ང་བཅས་ར་སྤྱིར་བཏང་བཙག་འཐུ་གི་སྐབས་འབད་དེ་ར་འབད་རུང་ཏེ་ཧོར་ཐིམ་ཕུག་གི་མི་སེར་ཚུ་གིས་ཏེ་ང་ལུ་རྒྱབ་སྐྱོར་འབད་འོང་མནོ་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ཁ་ཐུག་ལས་ར་འབད་དེ་ར་འབད་རུང་ཏེ་ཅི་ལྕོགས་གང་འགྲོ་གི་ཐོག་ལས་ཏེ་ང་ར་གིས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ངེའི་མིང་ལེགས་སྐྱིད་རྡོ་རྗེ་ཨིན། ང་ར་གཞལམ་སྒང་རྫོང་ཁག་བར་རྡོ་ཀྲོང་འདེམས་ཁོངས་ལས་མི་སེར་དམངས་གཙོའི་ཚོགས་པ་གི་འདེམས་ངོ་ཨིན་ཞུ་ནི་ལགས། དང་ཞག་འགོ་ཐོག་བཙག་འཐུ་གི་སྐབས་ལུ་འབྲུག་མི་ཡོངས་ཀྱིས་ལྷག་པར་དུ་ཡང་ང་བཅས་བར་རྡོ་ཀྲོང་མི་སེར་གྱིས་ཏེ་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཞུ་ནི་ལགས། ད་ནཱ་ལས་མར་ངེ་གི་ཁས་བླངས་མདོར་བསྡུས་ཅིག་ཕུལ་གེ་ཞུ་ནི་ལགས། ཁ་གསལ་སྦེ་གཟིགས་དགོ་པ་ཅིན་ང་བཅས་ཀི་དེབ་ནང་ཡོད་ཞུ་ནི་ལགས། དང་པ་ར་ང་བཅས་ར་ཏེ་ཁེ་རེ་མཉམ་གསུམ་གྱི་དཔལ་འབྱོར་གོང་འཕེལ་ལེགས་ཤོམ་འགྱོ་དགོ་པ་ཅིན་ཏེ་ལྕམ་མཁར་ཆུ་གློག་མེ་ལས་འགུལ་འགོ་བཙུགས་དགོ་པས་ལགས། ཏེ་ང་བཅས་གྲོང་གསེབ་གོང་འཕེལ་བཏང་ནི་གི་དོན་ལས་ཐབས་ཤེས་རྣམ་པ་སྣ་ཚོགས་སྒྲིག་སྟེ་ཡོད་ཞུ་ནི་ལགས། ད་ང་བཅས་ར་གི་ཏེ་ལམ་མེད། ཏེ་གཞལམ་སྒང་རྫོང་ཁག་གི་ཏེ་ང་བཅས་ཁྱིམ་ཚང་རྫོང་ཁག་བུམ་ཐང་དང་མོང་སྒར་ལུ་ད་ལྟོ་ལམ་མེད། དེ་འབད་ནི་དེ་གིས་ང་བཅས་ཤིང་མཁར་རྒེད་འོག་དང་ཤིང་མཁར་རྒེད་འོག་ལས་བུམ་ཐང་དང་ཏེ་བར་རྡོ་རྒེད་འོག་ལས་མོང་སྒར་ལུ་ལམ་མཐུད་ནི་ཨིན་ཞུ་ནི་ལགས། ལམ་ཤེས་མི་འདི་ཚུ་ཡང་ང་བཅས་རྒྱ་སྐྱེད་བཏང་དེ་ལས་ང་བཅས་ལེགས་བཅོས་འབད་སྲིད་ནང་བཏང་ནི་ཨིན་ཞུ་ནི་ལགས། དེ་ལས་གཅིག་ཏེ་ང་བཅས་ཤེས་རིག་དང་གསོ་བ་མེད། གསོ་བའི་ཁ་ཐུག་འབད་བ་ཅིན་ང་བཅས་རྒེད་འོག་གི་གསོ་བ་རྒེད་འོག་གསོ་བའི་གི་ལྟེ་བ་འདི་ཚུ་ནང་ལུ་ང་བཅས་དྲུང་འཚོ་རེ་དང་དེ་ལས་ང་བཅས་སློབ་གྲྭ་ལྟེ་བ་འདི་ཚུ་རང་འཇགས་སྦེ་བཙུགས། དེ་ལས་སློབ་གྲྭ་ད་ལྟོ་ཡོད་མི་འདི་ཚུ་སྒོ་བསྡམ་ནི་མེན། འདི་ང་བཅས་ཀྱི་སྤྱི་འོག་སློབ་གྲྭ་ཏེ་འདི་ལུ་ང་བཅས་ཨ་ལུ་གཅེས་སྐྱོང་ལྟེ་བ་འདི་ཚུ་གཅིག་ཁར་བཙུགས་ཏེ་གི་སྦེ་བཞག་ནི་ཨིན་ཞུ་ནི་ལགས། དེ་ལས་ད་གཞན་ང་བཅས་ར་གི་འཐུང་ཆུ་མེད། ཤིང་ཆུ་དང་འཐུང་ཆུ་ཏེ་རྒེད་འོག་དང་ཁྲོམ་འདི་ཚུ་ནང་ལུ་མ་ལམ་ལམ་ཕུལ་ནི་གི་ཁས་བླངས་ཕུལ་དོ་ཞུ་ནི་ལགས། ཏེ་ང་བཅས་ན་གཞོན་བུཚ་དང་བུམོ་འདི་ཚུ་ལུ་ཏེ་ལཱ་གཡོག་གི་གོ་སྐབས་འདི་ཚུ་མ་ལམ་ལམ་སྦེ་སྤྲོད། ཏེ་རྒྱལ་ཁབ་གཞན་མི་ནང་ཆོས་ལྟ་བ་དང་ཏེ་ལཱ་འབད་བར་འགྱོ་ནི་ཡོད་མི་ལུ་ཡང་ང་བཅས་རྒྱབ་སྐྱོར་འབད་ནི་ཨིན་ཞུ་ནི་ལགས། མི་སེར་གྱི་ཞབས་ཏོག་ལེགས་ཤོམ་བཟོ་དགོ་པ་ཅིན་ཏེ་འགྱོ་ས་འདི་ང་བཅས་ཀྱི་ཞི་གཡོགཔ་དང་སྤྱི་གཡོགཔ་ལས་ར་ཨིན་མས། ཞི་གཡོགཔ་དང་སྤྱི་གཡོགཔ་འདི་ཚུ་དཔའ་ཉམས་ཀྱི་ཐོག་ལས་ཕྱག་ཞུ་ནི་གི་ཏེ་ང་བཅས་ཀྱི་མཐུན་རྐྱེན་འདི་ཚུ་ཏེ་གཞུང་གིས་སྤྲོད་ནི་ཨིན་ཞུ་ནི་ལགས། ཏེ་ཞི་གཡོགཔ་གྲལ་རིམ་ཆུང་ཀུ་ཚུ་ཏེ་ESP་དང་GSP་ཏེ་ང་བཅས་ད་ལྟོ་ཁག་འབག་འབད་མི་འདི་ཚུ་ཡང་ཏེ་ཁོང་ཞི་གཡོགཔ་གཞན་མི་བཟུམ་སྦེ་ར་TA་DA་དང་དགོངས་ཞུ་གི་གསོལ་རས་དེ་ལས་ཏེ་ང་བཅས་ཀྱི་ཁྱིམ་གྱི་བདག་དབང་འདི་ཚུ་སྤྲོད་ནི་ ཕུལ་ནི་གི་ཁས་བླངས་ཕུལ་དོ་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་བར་དོ་ཀྲོང་གི་མི་སེར་གྱིས་འབད་རུང་ཡང་ཏེ་ང་བཅས་མི་སེར་དམངས་ཚོགས་པ་ལུ་རྒྱབ་སྐྱོར་གནང་སྦེ་སོང་ཟེར་ང་ར་གིས་རེ་བ་སྦོམ་སྦེ་བསྐྱེད་དོ་ཞུ་ནི་ལགས། ད་ང་ར་འབད་རུང་ན་བུ་གིས་མཁྱེན། ཏེ་མི་ནགཔ་གི་བུཚ་ཅིག་སྦེ་དེ་ལས་ཏེ་ལཱ་ག་ཅི་ར་འབད་རུང་ཏན་ཏན་འབད་མི་ཅིག་ཕྱག་ཞུ་མི་ཅིག་ཨིན་ཞུ་ནི་ལགས། ཏེ་འབྲུག་གི་རྩ་བ་གསུམ་སྤྱི་བོར་ཁུར་བའི་མི་ཅིག་ཨིན་ཞུ་ནི་ལགས། ཐ་དམ་ཚིག་བརྟན་པའི་མི་ཅིག་ཨིན་ཞུ་ནི་ལགས། ཏེ་དེ་འབད་ནི་འདི་གིས་ན་བུ་གིས་རྒྱབ་སྐྱོར་མཛད་གནང་། ཏེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱིས་ད་ང་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ནི་ཨིན་ཞུ་དོ་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། ངེའི་མིང་གནས་བརྟན་དབང་ཕྱུག། ཏེ་ང་ར་སྐྱེས་ས་སྦོམ་ས་གཡུས་འཇམ་ཆོས་གླིང་མོང་སྒར་རྒེད་འོག་ནང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དུས་ཅི་2023དང་24གི་ཏེ་བཙག་འཐུ་གི་ནང་ལུ་བཅའ་མར་གཏོགས་ཏེ་གིས་སྦེ་མོང་སྒར་འདེམས་ཁོངས་ནང་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། འདེམས་ངོ་སྦེ་བཙག་འཐུ་མ་འབད་བའི་ཧེ་མ་ལུ་ང་ར་འབྲུག་བཟའ་ཆས་ལས་འཛིན་ནང་ལུ་སྐད་ཆ་གཙོ་འཛིན་སྦེ་ཕྱག་ཞུ་སྟེ་སྡོད་ཅི་ཟེར། ད་དུས་ཅི་བཙག་འཐུ་གི་ནང་ལུ་བཅའ་མར་གཏོགས་ཏེ་ཏེ་འགོ་ཐོག་བཙག་འཐུ་ནང་ལུ་མཐར་འཁྱོལ་བྱུང་མི་འདི་གཙོ་བོ་ར་ང་བཅས་ར་མི་སེར་མོང་སྒར་འདེམས་ཁོངས་ནང་གི་མི་སེར་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་བཙག་འཐུ་གྲུབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལུ་ང་ར་གི་ཧོངས་ལས་ཏེ་བཀའ་དྲིན་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི་སྦེ་ཨིན། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་འདི་ངོ་མ་ར་ཆོས་ཀྱི་བསམ་སྤྱོད་ཆོས་རེ་རེ་འདོད་ཟེར་ཨིན་ལགས། ད་ཨ་ནི་གཞི་འདི་ལུ་བཞག་སྟེ་གིས་སྦེ་ཏེ་ང་བཅས་ར་གོང་འཕེལ་འདི་ང་བཅས་ར་གི་རེ་འདོད་ལྟར་དུ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་བསམ་འཆར་དང་ཚ་གྱང་འདི་སྐྱེ་ས་གི་ས་གོ་ཅིག་དགོ་པས་པ་ལགས། ཨ་ནི་འདི་ཚུ་ང་བཅས་ཀྱིས་ཕུལ་ནི་ཨིན་ཟེར། མི་སེར་གྱི་བསམ་འཆར་དང་ཨ་ནི་ཚུ་བསྡུ་ལེན་འབད་ཞིནམ་ལས་གྲོས་བསྡུར་འབད་དེ་ལས་ང་བཅས་ར་གི་ལས་རིམ་དང་གཙོ་རིམ་འདི་ཚུ་སྒྲིག་ནི་འདི་གལ་ཆེཝ་སྦེ་ང་བཅས་ཀྱིས་ངོས་ལེན་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་རྒྱལ་ཁབ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ངོ་མ་ཏེ་གཞི་རྟེན་ངོ་མ་འདི་ཅིག་ང་བཅས་ར་གི་ཏེ་ཁས་བླངས་གསལ་བསྒྲགས་འདི་ཨིན་མས། ཁས་བླངས་གསལ་བསྒྲགས་ཏེ་མང་པོའི་ནང་ལས་ཏེ་ཁག་ཆེ་ཤོས་གཉིས་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ང་བཅས་ར་གི་མི་མང་གི་ཞབས་ཏོག་འདི་ཏེ་འཇོན་ཐང་ཅན་སྦེ་བཟོ་ནི་འདི་ཨིན་ཟེར། ཏེ་གཉིས་པ་ང་བཅས་ར་གི་དཔལ་འབྱོར་གྱི་གཞི་འགྱུར་འདི་ལེགས་ཤོམ་སྦེ་བཟོ་ཞིནམ་ལས་ཏེ་གཞི་འགྱུར་གྱི་ཕན་པ་འདི་ག་ཅི་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ན་གཞོན་ཆ་ཁྱབ་ལུ་གཡོག་གི་གོ་སྐབས་ཕུལ་ནི་ལུ་ཕན་པ་སྦོམ་སྦེ་བཟོ་ནི་ལུ་དམིགས་གཏད་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ང་བཅས་ཀྱི་ནང་ལུ་དཔལ་འབྱོར་གྱི་ཁེ་ཕན་འདི་ཏེ་ཆབ་སྲིད་སྦོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་བཟའ་ཚང་གི་འོང་འབབ་འདི་ཏེ་ཡར་དྲག་གཏང་དགོཔ་འདི་གལ་ཆེཝ་སྦེ་ངོས་ལེན་འབད་བས། ཏེ་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ལོ་ལྟར་བཞིན་དུ་འོང་འབབ་ཧ་ལམ་འབུམ་བཞི་དེ་ཅིག་འདུག། ཏེ་ལོ་ལྔ་གི་རྒྱབ་ལས་དམིགས་གཏད་འདི་ཏེ་ས་ཡ་གསུམ་གུ་བསྐྱེད་ནི་གི་དམིགས་གཏད་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་མི་སེར་ཆ་ཁྱབ་ཀྱིས་རྒྱབ་སྐྱོར་ཕུལ། ང་བཅས་ཀྱིས་བརྩོན་ཤུགས་བསྐྱེད་སྦེ་ང་བཅས་ར་ཕུན་སུམ་ཚོགས་སྦེ་རྒྱལ་ཁབ་ཀྱི་གོང་འཕེལ་འདི་ལེགས་ཤོམ་འགྱོ་ནི་ཏེ་ང་བཅས་ར་གིས་སྨོན་ལམ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ང་རའི་མིང་འདི་ཚེ་རིང་རྡོ་རྗེ། ང་རའི་གཡུས་འདི་སྤུ་ན་ཁ་རྫོང་ཁག་སྟོདཔ་རྒེད་འོག་ཏེ་སི་ལུ་ནང་ལས་ཨིན་ཟེར་ཞུ་ནི། ཏེ་ང་ར་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་སྤུ་ན་ཁ་རྫོང་ཁག་ཀ་སྦི་ས་རྟ་ལོག་འདེམས་ཁོངས་ཀྱི་འདེམས་ངོ་ཨིན་ཟེར་ཞུ་ནི་ཨིན། ཏེ་ང་ར་ལོ་33གྱི་རིང་ལུ་ཏེ་ཞི་གཡོགཔ་ཅིག་སྦེ་ཏེ་ཕྱག་ཞུ་བའི་སྐབས་སུ་ལུ་ལྷན་ཁག་དང་ལས་ཁུངས་མང་རབས་ཅིག་ནང་ཕྱག་ཞུ་བའི་མཐའ་མ་ལུ་ཏེ་རྫོང་བདག་སྦེ་ཐེངས་གཉིས་པདྨ་དགའ་ཚལ་དང་བསམ་རྩེ་ཏེ་གཞུང་མགྲོན་གཉེར་ཏེ་གཞུང་གི་སྐུ་ཚབ་སྦེ་ཏེ་ཕྱིའི་རྒྱལ་ཁབ་གཉིས་ནང་ལུ་བང་ལ་དེཤ་དང་ཐའི་ལེནཌ་ལུ་ཏེ་མཇུག་ར་ཏེ་ནང་སྲིད་ལྷན་ཁག་དང་ཕྱི་རྒྱལ་ལྷན་ཁག་ལྷན་ཁག་གཉིས་ཀྱི་ཏེ་གཞུང་དྲུང་ཆེན་སྦེ་ཕྱག་ཞུ་ཡི་ཟེར་ཞུ་ནི། ད་ཁ་ཙ་ཁ་ཉིནམ་གི་ཏེ་འགོ་ཐོག་བཙག་འཐུ་འདི་ནང་ལུ་འབྲུག་མི་ཡོངས་ཀྱིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ང་བཅས་ཚོགས་པ་གཉིས་ཀྱི་གྲངས་སུ་ཚུད་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ནངས་པ་གནངས་ཚེ་གི་སྤྱིར་བཏང་བཙག་འཐུ་གི་སྐབས་སུ་ལུ་ཡང་ཏེ་འབྲུག་མི་ཡོངས་ཀྱིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཏེ་གལ་སྲིད་འབྲུག་མི་ཡོངས་ཀྱིས་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་པར་ཊི་གི་སྲིད་འཛིན་དྲག་ཤོས་པདྨ་ཚེ་དབང་གི་དབུ་ཁྲིད་འོག་ལུ་ཏེ་ང་བཅས་འདེམས་ངོ་ལྕོགས་གྲུབ་དང་ཏེ་ཉམས་མྱོང་ཡོད་མི་མང་རབས་ཅིག་ཏེ་ང་བཅས་གཞུང་སྒྲིང་སྒྲི་སྦེ་སྐྱོང་ཚུགས་ཟེར་ཞུ་ནི་ཨིན། ཏེ་འདི་དང་གཅིག་ཁར་ལུ་མི་དབང་ཡབ་སྲས་གཉིས་ཀྱི་ཏེ་ཐུགས་ཀྱི་དགོངས་བཞེད་འདི་ཚུ་མ་བཏུབ་བཏུབ་སྦེ་སྒྲུབ་ཚུགས། ཏེ་རྒྱལ་ཁབ་དང་མི་སེར་ལུ་ཏེ་ཕྱག་དང་ཞབས་ཏོག་མ་བཏུབ་བཏུབ་སྦེ་ཞུ་ཚུགས་ཟེར་ཞུ་ནི་ཨིན། ཏེ་ང་རའི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ཏེ་མི་སེར་ཏེ་ལྷག་པར་དུ་ང་བཅས་ཀ་སྦི་ས་རྟ་ལོག་འདེམས་ཁོངས་ཀྱི་མི་སེར་ཡོངས་ལུ་ཏེ་ང་ར་གི་ཏེ་ལོ་33གྱི་ཏེ་ཉམས་མྱོང་འདི་གཡོག་བཀོལ་ཏེ་གིས་སྦེ་ ཏེ་ཕྱག་དང་ཞབས་ཏོག་མ་བཏུབ་བཏུབ་སྦེ་ཞུ་འོང་ཟེར་ནཱ་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་རེས་ང་བཅས་ར་ད་པན་མང་འདེམས་ཁོངས་ཀྱི་མི་སེར་དམངས་གཙོ་ཚོགས་པ་གི་འདེམས་ངོ་ལུང་བསྟན་རྡོ་རྗེ་གིས་ད་རེས་ང་བཅས་རྒྱལ་ཁབ་མི་སེར་ཡོངས་ཀྱི་སྐུ་མདུན་ལུ་བཅར་དོ་ཟེར་ཞུ་ནི། ད་བཅར་དགོ་མི་གནད་དོན་འདི་ཡང་དང་པ་ར་དང་ཞག་ད་ང་བཅས་ཀྱི་འགོ་ཐོག་གི་བཙག་འཐུ་འདི་ནང་ལས་ད་མི་སེར་རྫོང་ཁག་21གི་མི་སེར་དེ་ལས་གཞུང་གཡོག་སྒེར་སྡེ་དེ་ལས་ཕྱི་ཁར་བཞུགས་མི་ཚུ་གིས་ག་ར་གིས་ང་བཅས་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་མི་བརྟེན་ཏེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཚོགས་རྒྱན་བརྒྱ་ཆ་ལས་42ལྷག་ཙམ་ཅིག་ཐོབ་སྦེ་ཏེ་ང་བཅས་ལུ་དེ་ལུ་བཀའ་དྲིན་དགའ་ཚོར་བསམ་དགོ་མི་ཨིན་ཟེར་ཞུ་ནི་ལགས། ད་ནཱ་བུ་ལུ་དེ་བཟུམ་སྦེ་ཏེ་ང་ར་གི་འདེམས་ཁོངས་འདི་ནང་གི་ཏེ་རྒེད་འོག་བཞི་གི་མི་སེར་ཚུ་དེ་ལས་གཞུང་གཡོག་དེ་ལས་ཕྱི་ཁར་བཞུགས་མི་ཚུ་གིས་ད་ང་བཅས་མི་སེར་དམངས་གཙོ་ཚོགས་པ་ལུ་འགོ་ཐོག་དང་པ་ད་དུས་ཅི་རྒྱབ་སྐྱོར་གནང་མི་བརྟེན་ཏེ་ད་དེ་ལུ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ནཱ་བུ་ལུ་ཅིག་ཞུ་བ་ཅིན་ད་དུས་ཅི་ང་བཅས་པན་མང་འདེམས་ཁོངས་ལུ་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་མི་ལུ་ད་འདི་ཡང་ང་ར་ལུ་ཡང་ནཱ་བུ་གི་ཡིད་ཆེས་ངེས་རང་ཡོད་པའི་གི་རྟགས་མཚན་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ནཱ་ལས་ད་ཁས་བླངས་གསལ་བསྒྲགས་མདོར་བསྡུས་སྦེ་ཞུ་བ་ཅིན་ད་རེས་དུས་ཚོད་ལུ་བརྟེན་ཏེ་ད་ང་བཅས་ར་ཁེངས་མེད་ཀྱི་གནས་སྟངས་འདི་ཞུ་བ་ཅིན་ད་ང་བཅས་ར་དབུལ་ཕོངས་ཀྱི་དཀའ་ངལ་བརྒྱ་ཆ་ལས་འབད་བ་ཅིན་41དེ་ཅིག་ཡོད་པའི་གི་ཏེ་ང་བཅས་ར་འབྲུག་རྒྱལ་ཁབ་ནང་མཐོ་ཤོས་ཀྱི་དབུལ་ཕོངས་མཐོ་ཤོས་ཡོད་པའི་གི་འདེམས་ཁོངས་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་ལུ་ང་བཅས་དགོཔ་ག་ཅི་འདུག་གོ་ཟེར་བ་ཅིན་དང་པ་ར་ལམ་ཟམ་ཚུ་རྐྱབ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ལམ་དང་ཟམ་ཏེ་ལ་ལུ་རྒྱ་སྐྱེད་བཏང་ལ་ལུ་གསརཔ་བཟོ་ལ་ལུ་རྩི་ནག་བཏང་སྦེ་འབད་ནི་གི་ཁས་བླངས་ཡོད་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ཀྱི་ད་ཤེས་ཡོན་ག་དེ་སྦེ་ཡར་རྒྱས་བཏང་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ལྟོ་ཐོབ་པའི་སློབ་གྲྭ་སེན་ཊྲལ་སི་ཀུལ་ཧེ་མ་ཡོད་མི་སོ་ནམ་ཐང་གི་ཡང་རྒྱ་སྐྱེད་བཏང་། དེ་དང་གཅིག་ཁར་ད་ཕང་དཀར་དང་སྒོ་ཤིང་གི་མདུན་ལས་སློབ་གྲྭ་ལྟེ་བ་ཅིག་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། དེ་ལས་ཅིག་སྦོམ་ཤོས་འདི་ང་བཅས་ར་ནཱ་ཡར་རྒྱས་འགྱོ་དགོ་པ་ཅིན་དང་པ་ར་པན་མང་སྲུང་སྐུ་འདེམས་པ་དེ་བཟུམ་སྦེ་རྒེད་འོག་གི་ཡན་ལག་ཁྲོམ་ཚུ་ལེགས་ཤོམ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་ཁྲོམ་ཚུ་ང་བཅས་ཁ་ཐུག་ལས་ལོ་དང་པ་ནང་ལས་ར་འགོ་བཙུགས་ཅི་སྦེ་འགོ་བཙུགས་ཚུགས་ཅི་སྦེ་ད་ང་བཅས་ཀྱིས་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ནཱ་ལས་ཕར་འབད་དེ་འབད་རུང་ཚར་གཅིག་མི་སེར་དམངས་གཙོ་ཚོགས་པ་ལུ་ནཱ་བུ་ཁ་ཐུག་ལས་རྒྱབ་སྐྱོར་མཛད་དེ་དེ་གནང་པ་ཅིན་ནཱ་བུ་ཐུགས་ཕམ་ཡང་མི་ཕམ་ཟེར་ཞུ་ནི། ནཱ་བཅའ་དུ་དང་ཞག་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ནཱ་ལས་ཕར་འབད་དེ་འབད་རུང་ནཱ་བུ་གིས་ང་བཅས་ལུ་ཡིད་ཆེས་ངེས་དྲང་གི་ཐོག་ལས་སྦེ་རྒྱབ་སྐྱོར་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་ལགས། འབྲུག་གི་མི་སེར་བསོད་ནམས་ཅན་ཡོངས་ལུ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་མགོན་པོ་སྲི་ཐར་གྱིས་དོ་ཞག་ཚོགས་རྒྱན་གྱི་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་རའི་གི་མིང་འདི་འབད་བ་ཅིན་མགོན་པོ་སྲི་ཐར། བྷུ་ཊཱན་རྟེན་འབྲེལ་པར་ཊི་སྤུ་ན་ཁ་གླིང་མོ་སྟོད་ཝང་གི་འདེམས་ངོ་ཨིན་ཟེར་ཞུ་དོ། ང་ར་སྐྱེས་ས་སྦོམ་ས་འདི་སྤུ་ན་ཁ་རྫོང་གི་རྩ་བ་ཀླེ་ཀེ་ཐང་གི་སློབ་གྲྭ་ནང་ལུ་ལོ་11དཀར་གྱི་ལྟོ་ཟ་སྟེ་ར་ཕོཝ་རྒྱགས་རྒྱགསཔ་ཨིན་ཟེར་ཞུ་དོ་ལགས། ད་ཤེས་ཚད་དང་ཉམས་མྱོང་འབད་བ་ཅིན་སིཌ་ནི་ཨོསི་ཊྲེ་ལི་ཡ་ལས་གསོ་བ་ནང་ལུ་མཁས་དབང་སྦྱང་། གསོ་བ་དང་སྒེར་སྡེ་ནང་ལུ་བསྡོམས་ཀྱིས་ང་ལོ་30དེ་ཅིག་ཕྱག་ཞུ་ཡི་ཟེར་ཞུ་དོ། ང་ར་ལས་གསོལ་འདེབས་ག་ཅི་ཞུ་ནི་སྨོ་ཟེར་བ་ཅིན་ཨ་ནི་གི་དབྱིན་ཟླ་དང་པའི་གི་ཏ་རིག་9ལུ་ང་བཅས་ཆ་ཁྱབ་ཚོགས་རྒྱན་འདི་བཙུགས་པར་འགྱོཝ་ད་ལུ་འདེམས་ངོ་འདི་ཤེས་ཚད་དང་ཉམས་མྱོང་ཡོད་པའི་ཁར་ལུ་འགན་ཁུར་དང་འགན་འཁྲི་འབག་ཚུགས་མི་ནི་ནང་དེ་གཉིས་ལས་བསམ་པ་བསམ་གྱིས་གནམ་མེད་ས་མེད་ལེགས་ཤོམ་ཡོད་མི་བཙག་འཐུ་འབད་གནང་ཟེར་ཞུ་ནི། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་207འདི་ལྕོགས་གྲུབ་ཡོད་པའི་ཁར་ལུ་བསམ་པ་བསམ་གྱིས་གནམ་མེད་ས་མེད་ལེགས་ཤོམ་ཡོད། མི་སེར་འདི་ཚུ་གིས་རྒྱབ་སྐྱོར་གནང་འོང་ཟེར་མནོ་བའི་གི་རེ་བ་དང་རེ་ཆེ་སྦོམ་ཡོད་ཟེར་ཞུ་དོ་ལགས། དགེ་ལེགས་ཕུག་འདེམས་ཁོངས་ཀྱི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ང་ར་གི་མིང་འདི་ཀརྨ་རིན་ཆེན། གཡུས་མཚོ་རྒྱན་ཆུ་ཟབ་ལམ་རྒེད་འོག་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ཨིན་ཟེར་ཞུ་དོ། འབྲུག་མི་ཡོངས་དང་དགེ་ལེགས་ཕུག་འདེམས་ཁོངས་ཀྱི་མི་སེར་གྱི་ཐུགས་སྨོན་དང་རྒྱབ་སྐྱོར་ལས་བརྟེན་ཏེ་གིས་སྦེ་བྷུ་ཊཱན་རྟེན་འབྲེལ་པར་ཊི་ སྤྱིར་བཏང་བཙག་འཐུ་ནང་བསྐྱོད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། དགེ་ལེགས་ཕུག་འདེམས་ཁོངས་ནང་གི་འཐུང་ཆུ་ཡོད་དེ་གི་འབད་རུང་འཐུང་ཆུ་མ་ལང་བའི་གི་དཀའ་ངལ། རི་དྭགས་སེམས་ཅན་གྱི་ལོ་ཐོག་ཚུ་མེདཔ་བཏང་བའི་གི་དཀའ་ངལ། ཆུ་རུད་དང་ས་རུད་ཀྱིས་ལམ་དང་ཞིང་ཚུ་མེདཔ་བཏང་མི་གི་དཀའ་ངལ་ཚུ་བྷུ་ཊཱན་རྟེན་འབྲེལ་པར་ཊི་དང་ང་ར་ཁ་ཐུག་ལས་དཀའ་ངལ་ཚུ་ཆ་མཉམ་སེལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན། དེ་ནང་དོན་ཉིད་ལས་ང་བཅས་ར་གི་རུ་འབྲས་དང་ཤིང་འབྲས་ཚུ་དུས་ཚོད་ཁར་ཕྱིར་ཚོང་འཐབ་ནི་གི་དཀའ་ངལ་ཡོད་མི་འདི་ཡང་ཐད་ཀར་དུ་ང་ར་ཁ་ཐུག་ལས་སེལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན། ང་བཅས་ར་གི་ན་གཞོན་ཚུ་ཚོང་ལཱ་བར་མ་དང་ཆུང་བ་ཚུ་འབད་ནི་གི་དོན་ལས་བྷུ་ཊཱན་རྟེན་འབྲེལ་པར་ཊི་དང་ང་ར་ཁ་ཐུག་ལས་གཏའ་མ་བཙུགས་མ་དགོ་པའི་གི་སྐྱེད་ཉུང་ཤོས་ཀྱི་ཐོག་ལས་སྐྱིན་འགྲུལ་ཚུ་གནང་ནི་གི་ཐབས་ཤེས་ཚུ་སྒྲིག་སྟེ་གི་སྦེ་རྒྱབ་སྐྱོར་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན། དེ་ནང་དོན་ཉིད་ལས་ང་བཅས་ར་གི་ན་གཞོན་ཚུ་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་བཏང་ནི་གི་དོན་ལས་ཐབས་ཤེས་གནས་སྐབས་སུ་ལེ་ཤ་ཅིག་ར་སྒྲིག་སྟེ་གི་སྦེ་རྒྱབ་སྐྱོར་ཕུལ་ནི་གི་ཡང་ཁས་བླངས་ཕུལ་དོ་ཟེར་ཞུ་ནི་ཨིན། ང་བཅས་ར་གི་མི་སེར་གྱི་འཚོ་བའི་གནས་སྟངས་ཚུ་ཡར་དྲག་བཏང་ནི་གི་དོན་ལས་འཕྲུལ་ཆས་དང་འཕྲུལ་རིག་མཁས་རིག་ཚུ་ལག་ལེན་འཐབ་སྟེ་གི་སྦེ་མི་སེར་གྱི་ཐོན་ཁུངས་ཚུ་ཡར་དྲག་བཏང་ནི་དང་འོང་འབབ་ཚུ་ཡར་དྲག་བཏང་ནི་གི་ཁས་བླངས་ཡང་ཕུལ་དོ་ཟེར་ཞུ་ནི་ཨིན། མཇུག་ར་དགེ་ལེགས་ཕུག་འདེམས་ཁོངས་ཀྱི་མི་སེར་ཡོངས་ཀྱིས་ཚོགས་རྒྱན་འདི་ཧྲིལ་བུམ་སྦེ་ཏེ་ང་ལུ་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ང་ར་གི་ཁ་ཐུག་ལས་ཡང་ང་བཅས་ར་དགེ་ལེགས་ཕུག་འདེམས་ཁོངས་ཀྱི་མི་སེར་གྱི་རེ་བ་རེ་ཆེ་སྒྲུབ་ནི་གི་དོན་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ། བསོད་ནམས་ཅན་གྱི་འབྲུག་མི་རྒན་གཞོན་བར་གསུམ་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་བྷུ་ཊཱན་རྟེན་འབྲེལ་ཚོགས་པ་ལུ་ཏེ་ནཱ་བུ་ཁ་ཐུག་ལས་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་བཙག་འཐུ་ནང་ལུ་རང་རང་སོ་རའི་གི་འདེམས་ངོ་འདི་བཙག་འཐུ་གྲུབ་ནི་ཨིནམ་ལས་བརྟེན་ཏེ་གི་སྦེ་ང་རའི་གི་ངོ་སྤྲོད་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ངེའི་མིང་ཚེ་རིང་རྡོ་རྗེ། ང་གི་ལོ་10དེ་ཅིག་2008ལས་ཧཱ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ཡི་གི་རྗེས་སུ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་བསྟན་པ་དང་སེམས་ཅན་ལུ་ཕན་ཐོགས་སྦོམ་སྦེ་ཡོད་པའི་གི་ལས་འགུལ་མཆོག་ཏུ་གྱུར་པ་ཅིག་ནང་ལུ་ཕྱག་ཞུ་སྟེ་སྡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་རའི་རྒྱལ་ཡོངས་ཚོགས་འདུ་ནང་ལུ་བཅའ་མར་གཏོགས་དགོ་མི་དོན་དག་གཙོ་བོ་དེ་ར་ཏེ་བྱེས་ཀ་སུ་ཡུལ་སུ་གི་མི་སེར་གྱི་རེ་འདུན་ཐད་ཀར་སྦེ་བསྐང་དགོཔ་འདྲཝ་ཅིག་འབད་བ་ཅིན་ཕྱག་ཞུ་སའི་གི་ས་གོ་འདི་རྒྱལ་ཡོངས་ཚོགས་འདུ་ནང་ལུ་ཨིནམ་ལས་བརྟེན་ཏེ་གི་སྦེ་ང་རའི་གི་དམིགས་ཡུལ་གཞན་དང་གཞན་ཡོད་པའི་གི་ནང་ལས་གཅིག་འདི་ང་བཅས་རའི་གི་བྱེས་ཀ་སུ་ཡུལ་སུ་གི་བཟའ་ཚང་གི་འོང་འབབ་འདི་ཡར་སེང་རྐྱབ་སྟེ་གི་སྦེ་ཏེ་ང་བཅས་རའི་གི་མི་སེར་གྱི་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བཟའ་ཚང་གི་འོང་འབབ་འདི་ཡར་སེང་རྐྱབ་སྟེ་གི་མི་སེར་རང་མགོ་རང་འདྲོངས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་སྲིད་ཀྱི་དབང་ལུ་མ་ཤོར་བར་སྦེ་འབད་ཞིནམ་ད་ལུ་ཏེ་རང་གི་ཐག་འདི་རང་བཅད་ཚུགས་པའི་གི་ཁེ་ཕན་ཡོད་པའི་གི་ཁར་ལུ་མི་ཚེ་འདི་དོན་དང་ལྡནམ་སྦེ་འགྱོ་ཚུགས་ནི་གི་གོ་སྐབས་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་དམ་ཅན་བཙན་གྱིས་ང་བཅས་རའི་བྱེས་ཀ་སུ་ཡུལ་སུ་གི་མི་སེར་ཡོངས་ཀྱི་ཁ་ཐུག་ལས་ངེ་གི་དམིགས་ཡུལ་འདི་ལུ་ཡིད་ཆེས་ཡོདཔ་འདྲཝ་ཅིག་འབད་བ་ཅིན་ང་ལུ་རྒྱབ་སྐྱོར་ག་དེ་དྲག་དྲག་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དཀྲོག་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་ལུ་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ནཱ་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། འབྲུག་དང་བང་ལ་དེཤ་གི་ཚོང་འབྲེལ་ཞལ་འཛོམས་ཚོགས་པའི་སྐབས་འབྲུག་པའི་ཕྱིར་ཚོང་འཐབ་མི་ཚུ་གིས་རེ་ལི་ལམ་དང་གཅིག་ཁར་མཐུད་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་གི་ཞུ་བ་འབད་ནུག། དུས་ཅི་གི་Bhutan Women's National League གི་རྐང་རྩེད་འགྲན་བསྡུར་ནང་ལས་RTCཨམ་སྲུའི་སྡེ་ཚན་གྱིས་རྒྱལ་ཁ་ཐོབ་མི་དང་བསྟུན་ཏེ་རྒྱལ་རྟགས་འདི་ད་རེས་བྱིན་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་ཚུ་གིས་ཕོ་མོའི་དབྱེ་བ་གི་མནོ་ལུགས་དང་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་མེད། མི་ལུ་བརྟེན་ཏེ་འབྲུག་པའི་ཨམ་སྲུ་ཚུ་སྤྱི་ཚོགས་ཀྱི་བཙག་འཐུ་ཚུ་ནང་ལུ་གྲལ་ཁར་གཏོགས་ནི་ལས་སེམས་ཤུགས་ཉམས་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱིར་བཏང་བཙག་འཐུ་ནང་ལུ་དོ་འགྲན་འབད་མི་བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོའི་ཚོགས་པ་གིས་བཤད་དེ་ཡོདཔ་ད་ད་རེས་ཚོགས་པ་གཉིས་ནང་ལུ་ཨམ་སྲུའི་འདེམས་ངོ་གསུམ་གསུམ་ལས་བརྒལ་མེདཔ་ཨིན་མས། མ་གཞི་ཕོ་མོའི་དབྱེ་བ་གི་ཐད་ཁར་ལུ་མི་ཚུ་ལུ་གོ་བརྡ་ཚུ་སྤེལ་ཏེ་ར་ཡོད་རུང་ཁྱད་པར་འདི་ཆགས་ཏེ་ར་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པའི་ཨམ་སྲུ་འདེམས་ངོ་ཡང་མོང་སྒར་རྫོང་ཁག་སྐྱེས་མཁར་ཝེ་རིང་ལ་འདེམས་ཁོངས་ནང་ལས་རྡོ་རྗེ་དབང་མོ་དང་བུམ་ཐང་རྫོང་ཁག་ཆུ་མིག་ཨུ་ར་འདེམས་ཁོངས་ནང་ལས་ཚེ་རིང་ལྷ་སྒྲོན་དེ་ལས་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་ཨོ་རྒྱན་སྒྲོལ་མ་ཚུ་ཨིན་མས། དེ་བཟུམ་སྦེ་མི་སེར་དམངས་གཙོའི་ཚོགས་པའི་ཨམ་སྲུ་འདེམས་ངོ་ཚུ་ཡང་བསམ་རྩེ་རྫོང་ཁག་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་སྒྲིང་དཔལ་ཐར་པ་དང་བཀྲ་ཤིས་སྒང་རྫོང་ཁག་ཁྲིམས་ཤིང་འདེམས་ཁོངས་ནང་ལས་རྡོ་རྗེ་ཆོས་སྒྲོན་དེ་ལས་པདྨ་དགའ་ཚལ་རྫོང་ཁག་མཁའ་རི་གཡུ་རུང་འདེམས་ཁོངས་ནང་ལས་ལེགས་ལྡན་བཟང་མོ་ཚུ་ཨིན་མས། དེ་ཡང་སྤྱི་ལོ་2018ལུ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་10གིས་དོ་འགྲན་འབད་མི་དང་ཕྱདཔ་ད་ད་རེས་ཀྱི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་འདི་མར་ཕབ་སོང་སྟེ་འདུག། དེ་དང་གཅིག་ཁར་དྲག་ཤོས་བདེ་ཆེན་དབང་མོ་གིས་གསུངས་མི་ནང་འབྲུག་ལུ་སྲིད་དོན་ནང་ཨམ་སྲུ་མང་སུ་ཅིག་སྦེ་གྲལ་ཁར་གཏོགས་བཅུག་ནི་གི་དོན་ལས་ཨམ་སྲུའི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་བསྐྱེད་དགོཔ་འདུག་ཟེར་ཨིན་མས། ཏེ་དྲག་ཤོས་མོ་ར་ཧེ་མ་སྲིད་ཚོགས་ནང་གྲལ་ཁར་གཏོགས་མི་ཅིག་ཨིན་མས། Mentorships are equally important to mentor, to bring together. བསླབ་སྟོན་བྱིན་ནི་འདི་ཁག་ཆེ་ཤོས་ཅིག་ཨིན། དེ་ཡང་མི་ཚུ་གཅིག་ཁར་འཛོམས་བཅུག་ཞིནམ་ལས་གྲལ་འཛོམས་ནང་ལུ་གྲལ་ཁར་གཏོགས་ཏེ་དེ་ལས་གནས་སྐབས་སུ་བརྗེ་སོར་འབད་དེ་ཐབས་ལམ་ཚུ་སྟོན་ཚུགས། དེ་གིས་སྦེ་ང་གིས་སྲིད་ནང་ལུ་བཅའ་མར་གཏོགས་ནི་འདི་ཁག་ཆེ་ཟེར་མནོཝ་མས། ཏེ་ང་བཅས་ཨམ་སྲུ་ཚུ་གིས་ནང་དོག་མཉམ་འབྲེལ་དགོཔ་མ་ཚད་ང་བཅས་ཨམ་སྲུ་ཚུ་གིས་ཕོ་སྐྱེས་དང་འདྲན་འདྲ་འབད་ཚུགས་ཟེར་མི་ཡིད་ཆེས་བསྐྱེད་མི་དགོ་པས། People to believe that women can do what men can do. དེ་བཟུམ་སྦེ་རྣམ་རྒྱལ་བཟངམོ་གིས་སླབ་མིའི་ནང་ད་རེས་ཀྱི་སྤྱིར་བཏང་བཙག་འཐུ་ནང་སྲིད་ཚོགས་རེ་རེ་ནང་ཨམ་སྲུ་འདེམས་ངོ་གསུམ་ལས་བརྒལ་མེདཔ་ལས་སྤྱི་ཚོགས་ཀྱིས་ཆ་འཇོག་འབད་མི་གྲོས་ཐག་ཚུ་ལུ་ཐོ་ཕོག་ཟེར་ཨིན་མས། ཏེ་མོ་ར་ཕོ་མོའི་དབྱེ་བ་ལུ་བརྩོན་ཤུགས་བསྐྱེད་མི་ཅིག་ཨིན་མས། I think that it will be a huge challenge, especially because in this round we only have six women, right? Three from each party. ང་གིས་བལྟ་བ་ཅིན་ད་རེས་ཀྱི་བཙག་འཐུ་ནང་སྲིད་དོན་ཚོགས་པ་རེ་ནང་ལས་ཨམ་སྲུའི་འདེམས་ངོ་གསུམ་གསུམ་ལས་བརྒལ་མིན་འདུག། ཏེ་སྤྱི་ཚོགས་ནང་ལུ་འདེམས་ཁྲི་47ནང་ལས་ཨམ་སྲུ་གསུམ་འདི་འདྲ་མཉམ་མིན་འདུག། དེ་ཡང་སྤྱི་ཚོགས་ནང་ཁག་ཆེ་བའི་གནད་དོན་དང་རྒྱལ་ཡོངས་ཀྱི་གནས་ཚད་ཁར་ལུ་གྲལ་ཁར་གཏོགས་མི་ཨམ་སྲུ་གསུམ་ལས་བརྒལ་མེདཔ་ལས་དེ་གིས་གྲོས་ཐག་བཅད་ནི་གི་ནང་ལུ་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་མནོ་སྟེ་དོགས་པ་སྦོམ་སྦེ་ར་ཡོད། Women don't see things as men do, and men don't see things as women do. We're just wired very differently. ད་རུང་མོ་གིས་སླབ་མིའི་ནང་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུ་གི་གྱངས་ཁ་ཚུ་མང་སུ་སྦེ་འོང་བཅུག་ནི་གི་དོན་ལས་སེམས་ཤུགས་མཐུན་རྐྱེན་ཚུ་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་སྤྱིར་བཏང་བཙག་འཐུ་ནང་དོ་འགྲན་འབད་མི་སྲིད་དོན་ཚོགས་པ་གཉིས་ཀྱི་ངོ་ཚབ་དང་འཁྲིལཝ་ད་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུ་གི་གྱངས་ཁ་ཉུང་སུ་སྦེ་ཡོད་མི་དེ་ཡང་མི་ཚུ་གི་ཁ་ཐུག་ལས་རྒྱབ་སྐྱོར་དེ་ཅིག་ར་མེད་མི་དང་མི་སྡེའི་མནོ་ལུགས་ཚུ་ལས་བརྟེན་ཨིན་མས་ཟེར་བཤད་ཅི། ང་བཅས་རའི་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་གཞུང་གི་སྲིད་བྱུས་ག་ཅི་བརྩམ་རུང་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་རུང་ཏེ་ཕོ་མོ་འདྲ་མཉམ་འདི་ཏེ་ང་བཅས་རའི་གི་གཙོ་རིམ་གཙོ་བོ་ཅིག་སྦེ་བརྩིས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་འདི་དང་ད་དྲང་སྟེ་གི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ང་བཅས་ཀྱི་བཀོད་ཁྱབ་ནང་ཕར་ཡོད་མི་གི་ཏེ་ཨམ་སྲུ་འདི་ཚུ་ལུ་ཏེ་པར་ཊི་ནང་ལུ་བྱོན་ཟེར་ཞུ་བ་ཕུལ་ཨིན། དེ་གིས་འབད་དེ་འབད་རུང་ཁོང་གིས་ཏེ་བྱོན་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ང་ར་གི་མི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨམ་སྲུ་འདི་ཚུ་གིས་དེ་བཟུམ་ནང་ལུ་སྤྲོ་བ་མེདཔ་ཨིན་ན་ཟེར་ཅིག་མེན་མས། ཏེ་ཧེ་མ་འདེམས་ངོ་སྦེ་འདི་ཕར་བཞག་སྟེ་ཁོང་ང་བཅས་རའི་གི་སྲིད་ཚོགས་འདི་ཚུ་གི་སྲིད་འཛིན་སྦེ་བྱོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཆ་ཁྱབ་ལུ་ཏེ་ཁོང་རའི་གི་རེ་བ་དང་བསྟུན་ཏེ་མི་གི་ཏེ་རྒྱབ་སྐྱོར་ཅིག་ཐོབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་གདོང་ཁར་མ་ཐོན་མི་འདི་འདི་མེན་ན་ཟེར་མནོ་སྟེ་མི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་སེར་དམངས་གཙོའི་ཚོགས་པ་གི་རེ་བ་ལས་འབད་བ་ཅིན་ཏེ་ཚོགས་པ་ནང་ལུ་ཏེ་ཨམ་སྲུ་གི་གྱངས་ཁ་འབད་བ་ཅིན་ཏེ་50་དེ་ཅིག་གི་རེ་བ་བསྐྱེད་ཅི་ལགས། ཨིན་རུང་ད་དེ་ཚུ་ང་བཅས་ཀྱིས་རེ་བ་བསྐྱེད་དོ་བཟུམ་འགྲུབ་མ་ཚུགས་ཟེར་ཞུ་ནི་ལགས། ཏེ་དེ་སྦེ་མ་ཐོབ་མི་འདི་གི་མ་ཐོབ་མི་གནད་དོན་འདི་གཙོ་བོ་ར་ཏེ་ང་བཅས་ཀྱིས་བལྟ་བ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ར་ཏེ་ད་ཨམ་སྲུ་ཟེརཝ་ད་ལུ་ཏེ་ད་དབུ་ཁྲིདཔ་དང་ཏེ་འགན་ཁུར་འདི་སྦོམ་ཤོས་ཅིག་ཏེ་རང་གི་བཟའ་ཚང་ནང་ལུ་བསྣམ་ནི་འདི་གིས་ཏེ་ཕྱི་ཁ་ལུ་ཏེ་སྲིད་བཟུམ་ཅིག་ནང་ལུ་བཅའ་མར་གཏོགས་ནི་གི་ནང་ལུ་ཏེ་གནམ་མེད་ས་མེད་སྐྱོན་དྲགས་འདུག་ཟེར་ཞུ་ནི་ལགས། ཨིན་རུང་ང་བཅས་མི་སེར་དམངས་གཙོའི་ཚོགས་པ་ལུ་བཟུམ་ཅིག་འབད་བ་ཅིན་ཏེ་ཨམ་སྲུ་གི་དབུ་ཁྲིདཔ་ཏེ་བློན་པོ་བགྲེསཔ་རྡོ་རྗེ་ཆོས་སྒྲོན་ཏེ་ང་བཅས་སྲིད་འཛིན་འོགམ་སྦེ་ཡོད་ཟེར་ཞུ་ནི་ལགས། ཏེ་མོ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཨམ་སྲུ་ཡོངས་ཀྱི་ཏེ་དཔེ་ལྟ་ས་ཅིག་ཨིན་ཟེར་ཞུ་ནི། ད་རེས་ཀྱི་བཙག་འཐུ་ནང་ཨམ་སྲུའི་འདེམས་ངོ་ཉུང་སུ་ཅིག་ལས་བརྒལ་མེདཔ་མ་ཚད་དེ་ཚུ་གི་གྲས་ལས་སྤྱི་ཚོགས་ནང་ག་དེམ་ཅིག་བཙག་འཐུ་གྲུབ་འོང་ག་གི་ཐད་ཁར་ཧེང་སྐལ་ར་ཚ་གྱང་ཡོདཔ་ཨིན་མས། སྤྱི་ལོ་2018ཀྱི་སྤྱིར་བཏང་བཙག་འཐུ་ནང་ཨམ་སྲུ་འདེམས་ངོ་10གྱིས་དོ་འགྲན་འབད་ས་ལས་བདུན་བཙག་འཐུ་གྲུབ་ནུག། དེ་བཟུམ་སྦེ་སྤྱི་ལོ་2013ལུ་ཡང་ཨམ་སྲུ་འདེམས་ངོ་11གིས་གྲལ་ཁར་གཏོགས་ས་ལས་གསུམ་རྐྱངམ་ཅིག་བཙག་འཐུ་གྲུབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བདག་གི་དབང་འཛིན་ཡིག་ཚང་གིས་བཙག་འཐུ་གི་སྒྲིག་གཞི་ལས་འགལ་ཡོད་མི་མི་ངོམ་གཅིག་ལུ་ཉེས་བྱ་བཀལ་ཡོདཔ་མ་ཚད་གཞན་མི་ལྔ་ལུ་ཡིག་ཐོག་གི་ཉེན་བརྡ་འབད་ནུག། དེ་ཡང་མི་ངོམ་དེ་ཚུ་གིས་མི་སེར་དམངས་གཙོའི་ཚོགས་པ་ལུ་མ་རངས་པའི་གི་གཏམ་དང་དམའ་ཕབ་རྐྱབ་ཡོདཔ་མ་ཚད་ཞུན་དག་འབད་དེ་ཡོད་པའི་གློག་བརྙན་ཚུ་མེ་མདའ་བདག་གི་ཚུ་ནང་བཏང་ཡོདཔ་ཨིན་མས། སངས་རྒྱས་ལྷུན་གྲུབ་ཀྱིས་སྐྱེངས་མཁར་ཝེ་རིང་ལ་འདེམས་ཁོངས་ཀྱི་མི་སེར་དམངས་གཙོའི་ཚོགས་པའི་འདེམས་ངོ་གི་སྐོར་ལས་ཞུན་དག་འབད་ཡོད་པའི་གློག་བརྙན་ཅིག་མེ་མདའ་བདག་གི་ཝི་ཅེཊ་གི་སྡེ་ཚན་ཅིག་ནང་བཏང་ཡོད་མི་ལུ་ཉེས་བྱ་དངུལ་ཀྲམ་15000བཀལ་ནུག། ཏེ་བདག་གི་དབང་འཛིན་ཡིག་ཚང་དང་འཁྲིལཝ་ད་མི་ངོམ་དེ་གིས་བྱ་ངན་དེ་ལོག་ཅི་ར་འབད་དེ་ཡོདཔ་ཨིན་མས། དེ་ཡང་ཁོ་ར་ཐོ་བཀོད་འབད་དེ་ཡོད་པའི་ཚོགས་པའི་རྒྱབ་སྐྱོར་པ་མེན་རུང་སྐུལ་བསྒྲགས་ཚུ་འབད་ཡོད་མི་ལུ་ཧེ་མའི་ཟླཝ་གི་སྤྱི་ཚེས་19གི་ཚེ་ཡང་ཡིག་ཐོག་གི་ཉེན་བརྡ་འབད་ནུག། དེ་བཟུམ་སྦེ་བདག་གི་དབང་འཛིན་ཡིག་ཚང་གིས་སངས་རྒྱས་བསྟན་པ་བསྒྱུར་བཅོས་ལུ་ཡང་ཞུན་དག་འབད་དེ་ཡོད་པའི་གློག་བརྙན་དེ་ར་མེ་མདའ་བདག་གི་ནང་བཏང་ཡོད་མི་ལུ་ཡིག་ཐོག་གི་ཉེན་བརྡ་འབད་དེ་འདུག། དེ་མ་ཚད་ཨོ་རྒྱན་ཚེ་རིང་དང་དམ་ཆོས་དབང་ཕྱུག་དེ་ལས་བསོད་ནམས་འོད་ཟེར་ཚུ་གིས་མེ་མདའ་བདག་གི་ཝི་ཅེཊ་གི་སྡེ་ཚན་ལེ་ཤ་ཅིག་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་ལུ་མ་རངས་པའི་གཏམ་དང་དམའ་ཕབ་རྐྱབ་མི་ལུ་ཡིག་ཐོག་གི་ཉེན་བརྡ་འབད་ཡོདཔ་ཨིན་མས། ད་རུང་ཡིག་ཚང་དེ་གིས་མི་ངོམ་འཕྲིན་ལས་ལུ་ཡང་ཐིམ་ཕུག་གི་མི་སེར་དམངས་གཙོའི་ཚོགས་པའི་འདེམས་ངོ་ཚུ་ལུ་མ་རངས་པའི་གཏམ་དང་དམའ་ཕབ་རྐྱབ་ཡོད་མི་ལུ་བརྟེན་ཡིག་ཐོག་ལུ་ཉེན་བརྡ་འབད་ནུག། དེ་བཟུམ་སྦེ་མོ་གིས་བྱང་ཐིམ་ཕུག་འདེམས་ཁོངས་ཀྱི་མི་སེར་དམངས་གཙོའི་ཚོགས་པའི་འདེམས་ངོ་གི་སྐོར་ལས་མ་བདེན་པའི་ལོ་རྒྱུས་ཚུ་མེ་མདའ་བདག་གི་ཚུ་ནང་བཏང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་བདག་གི་དབང་འཛིན་ཡིག་ཚང་གིས་བཙག་འཐུའི་བཅའ་ཡིག་དང་སྒྲིག་གཞི་ལས་འགལ་མི་ལུ་བརྟེན་ཏེ་མི་ངོམ་གཅིག་ལུ་ཉེས་བྱ་བཀལ་ཡོདཔ་མ་ཚད་མི་ངོམ་གཅིག་ལུ་ཉེན་བརྡ་འབད་ཡོདཔ་ཨིན་མས། ད་རུང་མི་ངོམ་བཞི་གིས་བྷུ་ཊཱན་རྟེན་འབྲེལ་ཚོགས་པ་ལུ་མ་རངས་པའི་གི་གཏམ་སླབ་མི་དང་དམའ་ཕབ་རྐྱབ་ཡོད་མི་ལུ་བརྟེན་ཏེ་ཉེན་བརྡ་འབད་ནུག། བདག་གི་དབང་འཛིན་ཡིག་ཚང་དང་འཁྲིལ་བ་ཅིན་བཙན་སྐྱོགས་རྡོ་རྗེ་གིས་བྷུ་ཊཱན་རྟེན་འབྲེལ་ཚོགས་པའི་བྱང་ཐིམ་ཕུག་གི་འདེམས་ངོ་ལུ་མ་རངས་པའི་གཏམ་སླབ་མི་དང་དམའ་ཕབ་རྐྱབ་ཡོད་མི་ལུ་བརྟེན་ཉེས་བྱ་དངུལ་ཀྲམ་15000བཀལ་ནུག། ད་རུང་བདག་གི་དབང་འཛིན་ཡིག་ཚང་གིས་མི་ངོམ་དེ་ལོག་སྟེ་ར་ཉེས་བྱ་ཕོག་མི་ཅིག་ཨིནམ་སྦེ་བཤད་ཅི། དེ་ཡང་མི་ངོམ་དེ་དང་ཞག་སྤྱི་ཟླ་12པའི་སྤྱི་ཚེས་19ལུ་ཡང་ཝི་ཅེཊ་གི་སྡེ་ཚན་ཚུ་ནང་ཚོགས་པ་ལུ་རྐྱེན་བཏགས་ཡོད་པའི་གློག་བརྙན་ལོག་ཅི་ར་བཀྲམ་ཡོད་ནི་དེ་གིས་ཨིན་མས། དེ་ལས་མི་ངོམ་ཀརྨ་གིས་ཡང་བྷུ་ཊཱན་རྟེན་འབྲེལ་ཚོགས་པའི་20ཚེ་ཕུག་གི་འདེམས་ངོ་ལུ་མ་རངས་པའི་གཏམ་སླབ་མི་དང་དམའ་ཕབ་རྐྱབ་ཡོདཔ་ལས་ཁོ་ལུ་ཉེན་བརྡ་འབད་ནུག། དེ་བཟུམ་སྦེ་མི་ངོམ་ལྷ་མོ་གིས་ཡང་ཊེ་ལི་གརམ་གྱི་སྡེ་ཚན་ཅིག་ནང་བྷུ་ཊཱན་རྟེན་འབྲེལ་ཚོགས་པ་ལུ་མ་རངསམ་དང་དམའ་ཕབ་རྐྱབ་ཡོད་པའི་ལོ་རྒྱུས་ཚུ་དར་ཁྱབ་བཏང་མི་ལུ་བརྟེན་ཉེན་བརྡ་འབད་ཡོདཔ་ཨིན་མས། ད་རུང་བདག་གི་དབང་འཛིན་ཡིག་ཚང་གིས་མི་ངོམ་སྲིད་རྒྱལ་རྡོ་རྗེ་ལུ་ཡང་ཉེན་བརྡ་འབད་དེ་ཡོདཔ་ད་དེ་ཡང་ཁོ་གིས་བྷུ་ཊཱན་རྟེན་འབྲེལ་ཚོགས་པའི་གཙོ་འཛིན་ལུ་དམའ་ཕབ་རྐྱབ་མི་དང་མ་རངས་པའི་གཏམ་དར་ཁྱབ་བཏང་ནི་དེ་གིས་ཨིན་མས། དེ་བཟུམ་སྦེ་མི་ངོམ་ཨོ་རྒྱན་རྡོ་རྗེ་དེ་མི་སེར་དམངས་གཙོའི་ཚོགས་པ་དང་གཅིག་ཁར་རྒྱབ་སྐྱོར་པ་སྦེ་ཐོ་བཀོད་འབད་དེ་མེད་རུང་ཚོགས་པའི་ཧོངས་ལས་ཝི་ཅེཊ་གི་སྡེ་ཚན་ནང་སྐུལ་བསྒྲགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དོ་རུང་ར་བདག་གི་དབང་འཛིན་ཡིག་ཚང་གིས་གཟའ་ཕུརཔ་གི་ཚེ་མི་ངོམ་ཕུར་པ་འཕྲིན་ལས་ལུ་ཡིག་ཐོག་གི་ཉེན་བརྡ་འབད་དེ་འདུག། དེ་ཡང་མི་ངོམ་དེ་གིས་བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོའི་ཚོགས་པ་གཉིས་ཆ་ར་གི་སྐོར་ལས་མ་རངས་པའི་གི་གཏམ་དང་དམའ་ཕབ་རྐྱབ་ཡོད་མི་དེ་ལས་མ་བདེན་པའི་གི་ལོ་རྒྱུས་ཚུ་ཡོད་པའི་གློག་བརྙན་ཅིག་ཁོ་ར་གི་མི་སྡེ་བདག་གི་ཊིཀ་ཊོཀ་ནང་བཙུགས་ཏེ་ཡོདཔ་ཨིན་མས། ཏེ་བདག་གི་དབང་འཛིན་ཡིག་ཚང་དང་འཁྲིལཝ་ད་མི་ངོམ་དེ་ལུ་གློག་བརྙན་དེ་ཁོ་ར་གི་མི་སྡེ་བདག་གི་ནང་ལས་བཏོན་བཏང་བཅུག་སྟེ་ཡོདཔ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གནས་ཚུལ་གསར་བཏོན་ཅིག་འབད་མི་དང་འཁྲིལཝ་ད་ད་རེས་རྫོང་ཁག་ཚུ་ནང་ལས་ཕར་མི་འབག་མི་སྣུམ་འཁོར་ཚུ་འགྱོ་དོ་ཡོད་པའི་གི་སྐོར་ལས་སྙན་ཞུ་ལྷོད་པའི་གི་ཤུལ་ཞིབ་དཔྱད་ཚུ་འབད་ཡི་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལ་བ་ཅིན་སྣུམ་འཁོར་འདི་ཚུ་ཡང་ས་གནས་ཁག་ཚུ་ནང་ལུ་ཚོགས་རྒྱན་བཙུགས་པར་འགྱོ་མི་ཚུ་འབག་འགྱོ་ཡོདཔ་སྦེ་སྙན་ཞུ་ལྷོད་ཅི་ཟེར་ཨིན་མས། ཨིན་རུང་ཞིབ་དཔྱད་འབད་བའི་གི་སྐབས་ལུ་ཉོགས་བཤད་འདི་གིས་གྲུབ་རྗེས་གསལ་རི་རི་སྦེ་བདའ་མ་ཟུནམ་ལས་སྣུམ་འཁོར་དང་འགྲུལ་པ་ཚུ་བཏང་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཀྱི་བཙག་འཐུའི་དབང་འཛིན་ཚུ་གིས་འགྲུལ་པ་ཚུ་ལུ་ཁོང་ར་གི་རང་དབང་གི་ཚོགས་རྒྱན་འདི་རང་མོས་དང་རྣམ་དག་གི་སྒོ་ལས་བཙུགས་དགོ་པའི་གི་གོ་བརྡ་ཡང་སྤེལ་ཡོདཔ་ཨིན་མས། ཧེ་མའི་ཉིནམ་གཉིས་ཀྱི་རིང་ལུ་ཕུན་ཚོགས་གླིང་དང་དགེ་ལེགས་ཕུག་ལུ་སྦེ་འབྲུག་དང་བང་ལ་དེཤ་གི་ཚོང་འབྲེལ་ཞལ་འཛོམས་འདི་ཚོགས་ཡོདཔ་ཨིན་མས། དེ་སྒང་འབྲུག་དང་བང་ལ་དེཤ་གི་བར་ན་ལུ་ཚོང་འབྲེལ་འཐབ་ནི་གི་དོན་ལས་ཐོ་ཕབ་ལེན་འབད་ས་གི་ས་གོ་ལངམ་སྦེ་མེད་ནི་དེ་གིས་འབྲུག་པའི་གི་ཕྱིར་ཚོང་འཐབ་མི་ཚུ་གིས་རེ་ལི་ལམ་དང་གཅིག་ཁར་མཐུད་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་གི་ཞུ་བ་འབད་ནུག། དོ་རུང་ཞལ་འཛོམས་འདི་ནང་ལུ་འབྲུག་པའི་དབང་འཛིན་པ་ཚུ་གིས་ཚལ་ལུ་ཕྱིར་ཚོང་གི་དོན་ལས་ངོ་སྦྱོར་འབད་དེ་མེད་པའི་ཚལ་ལུ་གི་སྒྲོམ་ཚུ་ལག་ལེན་འཐབ་ནི་གི་དོན་ཕར་འཕུལ་རྐྱབ་དགོ་པའི་ཞུ་བ་འབད་ཡོདཔ་ཨིན་མས། ཁ་ཙ་ཕུན་ཚོགས་གླིང་ལུ་ཞལ་འཛོམས་ཚོགས་ཡོད་པའི་སྐབས་གནད་དོན་གཙོ་བོ་ར་རེ་ལའི་ལམ་འདི་དང་གཅིག་ཁར་མཐུན་དགོ་པའི་སྐོར་ལས་ལོ་རྒྱུས་སླབ་ནུག། དེའི་སྒང་འགོ་དཔོན་ནང་ཕྱིར་ཚོང་འཐབ་མི་ཚུ་གིས་རེ་ལའི་ལམ་འདི་མཐུན་ད་པ་ཅིན་དེ་གིས་རྒྱལ་ཁབ་གཉིས་ཀྱི་ཚོང་འབྲེལ་ནང་ལུ་ཁེ་ཕན་ལེ་ཤ་ཅིག་ར་ཡོད་ཟེར་བཤད་ཅི། We would like to seek your, you know, support. ང་བཅས་ཀྱི་ཁ་ཐུག་ལས་རེ་ལའི་ལམ་མཐུན་ནི་ནང་རྒྱབ་སྐྱོར་དགོ་པའི་ཞུ་བ་ཕུལ་ནི་སྦེ་ཨིན། ཏེ་ང་བཅས་ཀྱི་ཁ་ཐུག་ལས་ཡང་རྒྱ་གར་གཞུང་ལུ་ཞུ་བ་ལེ་ཤ་ཅིག་ར་ཕུལ་ཏེ་ཡོདཔ་ལས་བང་ལ་དེཤ་གཞུང་གི་ཧོངས་ལས་ཡང་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ནི་སྦེ་ཨིན། དེ་གིས་འབྲུག་པའི་ཕྱིར་ཚོང་འཐབ་མི་རྐྱངམ་ཅིག་གིས་མ་དོ་བར་ད་ལྟོ་ཡོད་པའི་དོ་ཕབ་ལེན་འབད་སའི་ས་གོ་ནང་ཕྱིར་ཚོང་དང་ནང་འདྲེན་འཐབ་ས་ལུ་སྣུམ་འཁོར་རྒྱུན་འགྲུལ་གྱི་དཀའ་ངལ་ཡོད་མི་འདི་ཡང་སེལ་ནི་ནང་ལུ་ཕན་ཐོགས་ཚུགས་ནི། Import and export in the existing port. Most critical issue is the port la, the entry port where སྟབས་མ་བདེཝ་སྦོམ་ཤོས་འདི་ར་དོ་ཕབ་ལེན་འབད་སའི་ས་གོ་ནང་དོ་བཏོན་ནི་འདི་ཨིན། ཏེ་ད་རེས་ང་བཅས་ཀྱི་འཐུས་མི་དག་པ་ཅིག་གིས་ང་བཅས་ཀྱི་ཅ་ཆས་ཚུ་རྒྱ་གར་གྱི་ས་ཁར་རེ་ལི་ཡོད་ས་ལས་རེ་ལི་ནང་བཏང་པ་ཅིན་དེ་གི་ཟད་འགྲོ་ལེ་ཤ་ཅིག་གིས་ར་མར་ཕབ་འབད་ཚུགས་ནི་མས་ཟེར་ཨིན་མས། Deploying from nearby to Calcutta directly, where the cost can be saved. ཏེ་འབྲུག་ལུ་བང་ལ་དེཤ་གི་གཞུང་ཚབ་ཀྱིས་དེ་བཟུམ་མའི་ཞལ་འཛོམས་ཚོགས་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་སྟབས་མ་བདེཝ་ཡོད་མི་ཚུ་ཧ་གོ་ནི་ནང་ཁག་ཆེ་བས་ཟེར་བཤད་ཅི། We arrange this meeting practically for, I need to know the problems, know the ང་བཅས་ཀྱི་ཞལ་འཛོམས་འདི་གཙོ་བོ་ར་སྟབས་མ་བདེཝ་དང་ཁེ་ཕན་ཚུ་ཧ་གོ་ནི་གི་དོན་ལས་ཨིན། ཏེ་ད་རེས་ང་བཅས་ཀྱིས་རེ་ལི་ལམ་དང་ཕྱིར་ཚོང་དང་ནང་འདྲེན་དེ་ལས་ཐབས་བྱུས་ཚུ་གུ་བསྟུན་གྲོས་འབད་ཡི། Our export and import diversification sectors and logistics sectors. ཏེ་དགེ་ལེགས་ཕུག་ལུ་རྡོ་ཕྱིར་ཚོང་འཐབ་མི་ལ་ལུ་ཅིག་གིས་ལོ་དག་པ་ཅིག་གི་ཧེ་མ་རྡོ་ཕྱིར་ཚོང་འཐབ་ཡོད་པའི་ཡིག་ཆ་ཚུ་དུས་ཚོད་རྫོགས་ཏེ་ཡོདཔ་ལས་ཁོང་གིས་ཏི་རུ་ཚུ་ལེན་མ་ཚུགས་པར་ཡོདཔ་སྦེ་བཤད་ཅི། དེ་བཟུམ་སྦེ་ལ་ལུ་ཅིག་གིས་ཏི་རུ་ཕྱིས་ཏེ་ཐོབ་ཡོདཔ་ལས་གནད་དོན་ཚུ་ཡོད་ཟེར་ཨིན་མས། We are trying our best to connect with the ང་བཅས་ཀྱི་ཧོངས་ལས་བང་ལ་དེཤ་གི་ནང་འདྲེན་འཐབ་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་རྩ་འགེངས་དོ་ཡོད་རུང་ཁོང་ལས་ལན་གསལ་ཅིག་ཐོབ་མ་ཚུགས། ལོ་གཉིས་དེ་ཅིག་འགྱོ་དོ་ཡོད་རུང་ད་ལྟོ་ཡང་ང་བཅས་ཀྱིས་ཁོང་ལས་ཏི་རུ་ཐོབ་མ་ཚུགས་པར་ཡོད། And it has been now, that also it has been almost 2 years. དེ་ལུ་བང་ལ་དེཤ་གི་འགོ་དཔོན་ཚུ་གིས་འབྲུག་པའི་ཕྱིར་ཚོང་འཐབ་མི་ཚུ་ལུ་ཡིག་ཐོག་གི་ཞུ་བ་འབད་དགོ་པའི་སླབ་ནུག། དེ་དང་གཅིག་ཁར་གསར་སྤང་ལུང་ཕྱོགས་ཀྱི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་འགོ་དཔོན་ཚུ་གིས་ཚལ་ལུའི་ཕྱིར་ཚོང་གི་དོན་ལས་ངོ་སྦྱོར་འབད་དེ་མེདཔ་ལས་ཚལ་ལུའི་སྒྲོམ་ལོ་གཉིས་དང་གསུམ་དེ་ཅིག་ལག་ལེན་འཐབ་ཆོག་པའི་གནང་བ་གནང་མི་དེ་ལུ་དགའ་ཚོར་ཡོད་པའི་ཞུ་བ་ཕུལ་ཡི། ཨིན་རུང་བང་ལ་དེཤ་གི་འགོ་དཔོན་ཚུ་གིས་རྒྱལ་སྤྱིའི་གནས་ཚད་དང་མཐུན་པའི་ངོ་སྦྱོར་འབད་དེ་ཡོད་པའི་ཚལ་ལུའི་སྒྲོམ་ཚུ་བཏོན་ནི་དང་ཚ་ངེས་བཏོན་དགོ་པའི་སླབ་ནུག། ཏེ་ཞལ་འཛོམས་དེ་ནང་བཅའ་མར་གཏོགས་མི་ཚུ་གིས་ཞལ་འཛོམས་དེ་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཡར་དྲག་བཏང་ནི་དང་དཔལ་འབྱོར་གོང་འཕེལ་ནང་ལུ་མཉམ་འབྲེལ་གྱི་ཁས་ལེན་འབད་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་དང་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ཞིང་ཆུ་མེད་མི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཏེ་སོ་ནམ་གྱི་ལཱ་ཚུ་འབད་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། ཨིན་རུང་མོང་སྒར་བ་ལམ་རྒེད་འོག་མཁས་པའི་ཤིང་དང་བ་ཀ་ཕའི་གཡུས་ཚན་ཚུ་ནང་འབད་བ་ཅིན་ཞིང་ཚུ་ནང་ལུ་རྡོ་ཚུ་ཡོད་མི་ལུ་བརྟེན་ཏེ་སོ་ནམ་གྱི་ལཱ་ཚུ་འབད་ནི་ནང་ལཱ་ཁག་བཏང་སྟེ་འབད་འདུག། དེ་གིས་སྦེ་གནད་དོན་དེ་སེལ་ནི་གི་དོན་ལས་བ་ལམ་རྒེད་འོག་བདག་སྐྱོང་གིས་ས་གཞི་ཨེ་ཀར་60ལྷགཔ་ཅིག་ནང་ལུ་ས་གཞི་འཛིན་སྐྱོང་གི་ལས་འགུལ་ཅིག་འགོ་འདྲེན་འཐབ་ནུག། བ་ཀ་ཕའི་གཡུས་ཚན་ནང་ས་གཞི་ཚུ་ནང་ལས་ཕར་རྡོ་ལྟེམ་ལྟེ་སྦེ་སྡོད་ཡོདཔ་ལས་མི་ཚུ་གིས་སོ་ནམ་གྱི་ལཱ་ཚུ་ཁོང་རའི་བཟའ་ནི་གི་དོན་ལས་རྐྱངམ་ཅིག་འབད་ཚུགས་ཏེ་འདུག། ཏེ་མོང་སྒར་རྫོང་ཁག་བདག་སྐྱོང་གིས་ས་བརྐོ་ནི་གི་འཁྲི་ཤིང་ཅིག་བྱིན་པའི་ཤུལ་མ་རྒེད་འོག་བདག་སྐྱོང་གིས་ན་ཧིང་སྤྱི་ཟླ་དང་པའི་ནང་ས་གཞི་འཛིན་སྐྱོང་གི་ལས་འགུལ་ཅིག་འགོ་འདྲེན་འཐབ་ནུག། དེ་སྒང་རྒེད་འོག་ཡིག་ཚང་གིས་ས་བརྐོ་ནི་གི་འཁྲི་ཤིང་ནང་ས་སྣུམ་བླུག་ནི་གི་དོན་ལས་རྒེད་འོག་གི་འཆར་དངུལ་ཚུ་ལག་ལེན་འཐབ་ཡོདཔ་ཨིན་མས། ད་རེས་གཡུས་ཚན་འདི་ནང་གི་ས་གཞི་ཚུ་ནང་ལས་རྡོ་བཏོན་བརྐོ་ནི་གི་ལཱ་ཚུ་ཡོདཔ་ཅིག་མཇུག་བསྡུ་སྟེ་འདུག། ཏེ་མཁས་པའི་ཤིང་གཡུས་ཚན་ནང་འབད་བ་ཅིན་ས་གཞི་འཛིན་སྐྱོང་གི་ལས་འགུལ་འདི་མཇུག་བསྡུ་སྟེ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ས་གཞི་འཛིན་སྐྱོང་གི་ལས་འགུལ་ལས་བརྟེན་སོ་ནམ་གྱི་ལཱ་འབད་ནི་འདི་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་འགྱུར་ཏེ་ཡོད་ཟེར་བཤད་ཅི། དེ་གིས་སྦེ་ད་ལས་ཕར་ཁོང་ཆ་ཁྱབ་ཀྱིས་སོ་ནམ་གྱི་ལཱ་ཚུ་རྒྱ་སྦོམ་སྦེ་འབད་དེ་ཐོན་སྐྱེད་ཚུ་བཙོང་ཞིན་ན་འོང་འབབ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ས་གོ་མ་ལས་ཧེ་མ་འབད་བ་ཅིན་ས་གཞི་ནང་ལཱ་འབད་ནི་འདི་ལཱ་ཁག་བཏང་སྟེ་འདུག། དེ་ཡང་རྡོ་ཚུ་ལས་བརྟེན་གླང་རྨོ་ར་མི་ཚུགས། ཨིན་རུང་ད་རེས་དུས་ཡུན་ཆུ་ཚོད་དག་པ་ཅིག་གི་ནང་གླང་རྨོ་ཚུགས་མས། དུས་ཚོད་ཁེ་པོ་ཐུང་བུ་རི་ནི་ནི་ཆུ་མི་ག་རུས་པ་ལ། ད་རེས་ནངས་པ་གླང་རྨོ་ཚུགས་པའི་ཁར་འཕྲུལ་གླང་ཡང་ལག་ལེན་འཐབ་ཚུགས་པས། ཧེ་མ་འབད་བ་ཅིན་གླང་ལུ་བྱིན་ནི་གི་དོན་ལས་རྩྭ་ཆ་ཚུ་འཚོལ་དགོ། ད་རེས་འཕྲུལ་གླང་ལག་ལེན་འཐབ་ཚུགསཔ་ལས་གཞན་མི་ལཱ་ཚུ་འབད་མི་དགོ་པས། དེ་མ་ཚད་ས་ཞིང་ཚུ་ཡང་དུས་ཡུན་ཆུ་ཚོད་དག་པ་ཅིག་ནང་ར་རྨོ་ཚརཝ་མས། ས་གཞི་ནང་ལས་རྡོ་ཚུ་བཏོན་བརྐོ་བའི་ཤུལ་མ་ སྐྱེ་བོ་གི་ལཱ་འབད་ཚུགས་ཡི། རྡོ་རུག་འདི་ཚུ་བསལ་ཏེ་གི་སྦེ་གོ་སྐབས་ཕུལ་ད་པ་ཅིན་ཏེ་ས་ཞིང་གི་རྒྱ་ཚད་འདི་ཡང་ཡར་འཕེལ་འགྱོ་ནི་གི་གོ་སྐབས་ཅིག་དང་དེ་ལས་གཉིས་པ་སོངམ་ད་ལུ་དེ་ལས་ང་བཅས་ཀྱི་འཕྲུལ་གླང་དང་ཏེ་སེམས་ཅན་འདི་ཚུ་ཡང་ལག་ལེན་འཐབ་སྟེ་གི་སྦེ་ལཱ་འབད་ནི་གི་གོ་སྐབས་ཅིག་དེ་ལས་ང་བཅས་ཀྱི་འོང་འབབ་འདི་ཚུ་ཡང་ཡར་འཕེལ་འགྱོ་ནི་གི་གོ་སྐབས་ཅིག་ཏེ་ཐོན་པ་ལུ་བརྟེན་ཏེ་གི་སྦེ་འདི་ཨིན་ཟེར་ཞུ་ནི། དེ་མ་ཚད་རྒེད་འོག་བདག་སྐྱོང་གིས་འགོ་འདྲེན་འཐབ་སྟེ་མི་སེར་ཚུ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་ཞིང་ཁ་ལས་ཐོན་པའི་རྡོ་ཚུ་གིས་ཞིང་གི་མཐའམ་བདའ་སྟེ་རྩིགཔ་རྐྱབ་དོ་ཡོདཔ་ཨིན་མས། ལུང་གི་མེ་ཤིན་གྱིས་སྦྱང་ནི་ཐ་ལས་ རྡོ་ཚུ་རྩིགཔ་བསྒོར་ནི་གི་དོན་ལས་ལག་ལེན་འཐབ་སྟེ་ཡོདཔ་ལས་ལོ་ཐོག་ཚུ་བྱི་ཐུག་ཚུ་ལས་སྲུང་ཚུགས་པས། རིན་འདི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ཆ་ཁོ་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་དགོ། ཨིན་རུང་ད་རེས་ས་བརྐོ་ནི་གི་འཕྲུལ་ཆས་ཀྱིས་བཏོན་བཀོ་མི་རྡོ་ཚུ་རྩིགཔ་བསྒོར་ནི་ནང་ལག་ལེན་འཐབ་ཡོདཔ་ལས་ད་ལས་ཕར་ཐོག་ཚུ་སྲུང་མི་དགོ་པས། ས་གཞི་འཛིན་སྐྱོང་གིས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ལས་ད་རེས་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་མ་ཚད་རྡོ་ཚུ་ཞིང་གི་མཐའ་བསྐོར་ཏེ་རྩིགཔ་བསྒོར་ནི་དང་ཁྱིམ་ཚུ་རྐྱབ་ནིའི་དོན་ལས་ལག་ལེན་འཐབ་བཏུབ་པས། ས་གཞི་འཛིན་སྐྱོང་གི་ལས་འགུལ་དེ་ཡང་ཁྱིམ་གུང་པ་70ལྷགཔ་ཅིག་གི་ས་གཞི་ཚུ་ནང་འགོ་འདྲེན་འཐབ་ནུག། བར་ལམ་རྒཔོ་གིས་སླབ་མི་ནང་ལས་འགུལ་དེ་འགོ་དང་པ་ར་ད་རེས་སོ་ནམ་གྱི་ལཱ་འབད་དེ་ཡོད་པའི་ས་གཞི་ཚུ་ནང་འགོ་འདྲེན་འཐབ་སྟེ་ཡོདཔ་མ་ཚད་ད་རུང་གཞན་མི་ས་གཞི་ཚུ་ནང་ཡང་འགོ་འདྲེན་འཐབ་ནི་གི་ལས་འགུལ་ཡོད་ཟེར་བཤད་ཅི། དེ་ཡང་རྒེད་འོག་ཡིག་ཚང་དང་འཁྲིལཝ་ད་གདུང་མ་དམར་སེར་ཁ་སྤྱི་འོག་ནང་ས་གཞི་འཛིན་སྐྱོང་གི་དོན་ལས་མ་དངུལ་རྒྱབ་སྐྱོར་དེ་སོ་ནམ་ཚོང་འབྲེལ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་འབད་འོང་ཟེར་ཨིན་མས། ད་རེས་བར་ལམ་རྒེད་འོག་ནང་ཁྱིམ་གུང་པ་245དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཧཱ་དང་སྤ་རོ་རྫོང་ཁག་གཉིས་དེ་ལ་དྭགས་ལུང་གིས་བཅད་དེ་ཡོད་རུང་རྫོང་ཁག་དེ་གཉིས་ནང་ལུ་གློག་སླབ་ཐངས་དང་ལམ་ལུགས་སྲོལ་ཚུ་ཡོདཔ་ཅིག་ཆ་འདྲ་སུ་ཅིག་ཡོདཔ་ཨིན་མས། ཏེ་དེ་ཚུ་གི་གྲས་ལས་གཅིག་རྫོང་ཁག་དེ་གཉིས་ནང་ལུ་འབྲུ་སྣ་གསརཔ་འགོ་དང་པ་ཐོན་པའི་སྐབས་ས་ཕུད་ཟེར་ཧཱ་གི་ཡུལ་ལྷ་ཆུ་མདོ་ལུ་ཕུལ་དོ་ཡོད་མི་ལམ་སྲོལ་དེ་ཨིན་མས། ཏེ་ད་རེས་ལམ་སྲོལ་དེ་ཧཱ་དང་སྤ་རོ་གི་མི་སེར་ཚུ་གིས་ཉམས་མ་བཅུག་པར་ཧེ་མ་ག་ཨིནམ་སྦེ་ར་བདག་འཛིན་འབད་དེ་ཡོདཔ་ཨིན་མས། ས་ཕུད་ཟེར་མི་དེ་ཡང་འབྲུ་སྣ་དང་ཟས་ཀྱི་རིགས་གསརཔ་ཚུ་དཀོན་མཆོག་དང་གནས་བདག་གཞི་བདག་ཚུ་ལུ་ཕུལ་སྦེ་ཕུལ་མི་དེ་ལུ་སླབ་ཨིན་པས། ལོ་ཨ་རྟག་ར་སྤ་རོཔ་ཚུ་གིས་རང་ཟླ་11པའི་ཚེས་15ལུ་ཇ་གི་ཕུད་དང་ཆང་ཕུད་ཚུ་འབག་སྟེ་ཧཱ་ལུ་ཆུ་མདོ་གསོལ་བར་འོངམ་ཨིན་པས། དེ་དང་གཅིག་ཁར་གཡུས་ཁའི་ཕམ་རྒན་ཤོས་ཚུ་དང་འཁྲིལཝ་ད་ཧཱ་གི་ཆུ་མདོ་གསོལ་དགོ་པའི་ཁུངས་དང་དགོས་པ་སྦོམ་སྦེ་ར་ཡོད་ཟེར་བཤད་ཅི། དང་ཕུ་འབད་བ་ཅིན་ཏེ་ང་བཅས་ཀྱི་ནཱ་ཧཱ་གི་མ་ས་ཆུ་མདོ་ཟེར་སྤ་རོ་པའི་བྱེ་ཞོ་དྲག་སྐྱེད་ཟེར་ཏེ་ཁོང་གཉིས་ར་གནམ་མེད་ས་མེད་འཆམ་ཏོག་ཏོ་ཏེ་ལྟོ་ཚང་བཟུམ་ཅིག་སྦེ་སྡོད་ཡོད་པས། འབདཝ་ད་ཏེ་ཁོང་གཉིས་ཡར་བོད་ལུ་བྱོན། ཏེ་བོད་ལུ་བྱོན་སའི་ལམ་ཁ་ལུ་ཏེ་ཡར་བྱ་ཚོགས་པའི་ཆུ་ཅིག་འདུག་ཟེར་ཏེ་ཁོང་ར་གཉིས་ཀྱིས་ཏེ་གཅིག་ཁར་སྦེ་ཏེ་གཟིགས་གཟིགསཔ་མས་ཟེར་ཞུ་དོ་ལགས། ཏེ་ཨ་ནི་སྦེ་གཟིགསཔ་ད་ད་བྱ་ཚོགས་པའི་ཆུ་འདི་ཏེ་མར་སྐྱེལ་དགོ་པས། ང་བཅས་ཀྱིས་མར་བྱ་ཚོགས་བཟོ་གེ་ཟེར་ཟེརཝ་ད་ཏེ་བཏུབ་ཟེརཝ་ད་ཏེ་ཨ་ནི་བར་ན་ཏེ་སྤ་རོ་གི་བྱེ་ཞོ་དྲག་སྐྱེད་འདི་གིས་ཏེ་སྲིན་བྱ་ཅིག་འབག་འོང་སྦེ་ཏེ་ཨཔ་ཆུ་མདོ་ལུ་ཏེ་ད་ཁྱོད་སྐུ་འོ་བརྒྱལ་ཏེ་ཆབ་ཆུ་ཅིག་བཞེས་ཟེར་ཁོ་ལུ་ཆབ་ཆུ་ཅིག་དྲངས། ཏེ་དེ་ལས་ཏེ་ཁོ་ཆབ་ཆུ་འདི་གིས་ཨ་ཙི་ཨིན་ནེམ་སྦེ་འགྱོཝ་ད་ཏེ་དེ་ལས་ཏེ་བྱེ་ཞོ་དྲག་སྐྱེད་ཀྱིས་ཏེ་ཆུ་འདི་ཕར་མར་སྦེ་བདའ་སོ་ནུག་ཟེར་ཞུ་དོ་ལགས། ཏེ་ཨཔ་ཆུ་མདོ་གིས་ཏེ་ཨ་ནཱ་ལས་ཏེ་རྫིང་སྦེ་བརྩིགས་ཏེ་ཆུ་འདི་ཧཱ་ལུ་ག་ད་བཙུགས་ནི་འབད་ནུག། ཏེ་ཨ་ནི་འབདཝ་ད་ཏེ་བྱེ་ཞོ་དྲག་སྐྱེད་ཀྱིས་ད་ཁྱོད་དགོངསམ་མ་ཁྲེལ་ཨ་ནེ་སྦེ་མ་འབད། ཏེ་ད་བྱ་འདི་སྤ་རོ་ཚོགས་སྦེ་འབད་རུང་ཏེ་གསརཔ་ཚོགས་ཅིག་དང་པ་གི་ཕུད་འདི་ང་ཁྱོད་ལུ་དྲང་ནི་ཡོདཔ་སྦེ་འབད་གེ། ཏེ་ཁྱོད་ཀྱིས་ཨ་ནེ་སྦེ་འབད་མ་ད་ཟེར་ཏེ་ཨཔ་ཆུ་མདོ་ལུ་ཨ་ནེ་སྦེ་ཞུཝ་ད་ཏེ་ཨཔ་ཆུ་མདོ་གིས་ཏེ་ཕར་ལས་མར་མ་གཏོང་དོ་ནུག་ཟེར་ཞུ་དོ་ལགས། གཡུས་ཁའི་མི་ཚུ་གིས་ག་དེམ་ཅིག་སྦེ་ཆུ་མདོ་ལུ་ས་ཕུད་ཀྱི་གསོལ་ཁ་ཕུལ་བར་མ་ལྷོད་པ་ཅིན་གཡུས་སྒོ་དང་བཟའ་ཚང་ནང་ལུ་ནཝ་ཚཝ་དང་བར་ཆད་ཚུ་འབྱུང་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་པས། ང་བཅས་ར་འཇིག་རྟེན་སྤྱི་གཏམ་ནང་ལུ་སླབ་སྲོལ་འདུག། ཏེ་ད་དཔེ་གྲུབ་པ་ཐོབ་རུང་སྒྲུབ་པའི་ཆོས་སྐྱོང་མ་ཐོབ་ཟེར། ཏེ་ང་བཅས་ར་གི་སྐྱེས་ལྷ་འདི་ཐོག་ཕ་མ་བསྟེན་པའི་གི་ཆོས་སྲུང་འབད་ས་ཅིག་ལས་ཏེ་ད་ལོ་འཁོར་གྱི་ལྷ་གསོལ་འདི་མ་རྐྱབ། བོན་འདི་ཚུ་ཕ་མ་གིས་འབད་དོ་བཟུམ་སྦེ་མ་མཆོད་པར་འབདཝ་འདྲཝ་ཅིག་འབད་བ་ཅིན་ད་བུ་ཚ་ལུ་འབད་རུང་རང་ལུ་འབད་རུང་ཏེ་ཨ་ཙི་རེ་ཁྱིམ་ནང་ན་ཚ་ག་ཅི་གི་ཐད་ལས་འབད་རུང་སྡུག་བསྔལ་ཏེ་ཁོ་གིས་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ་ར་བྱུང་ལགས། གསོལ་ཁ་མ་ཕུལ་བར་བཞག་པ་ཅིན་ཏེ་ཨ་ནི་སྦེ་མི་ཙ་རི་ཙ་རི་གཏོང་། ནཝ་ཚཝ་དུམ་གྲ་རེ་ཐོན་སྦེ་ཏེ་གནོད་དོ་མས། ཧཱ་གི་ཆུ་མདོ་དང་སྤ་རོ་དྲག་སྐྱེད་ཀྱི་ཏེ་ཁ་ཚིག་ཅིག་ཡོདཔ་ལས་བརྟེན་ཏེ་ཏེ་ནི་མ་གསོལ་བཟུམ་ཅིག་འབད་བ་ཅིན་ཏེ་ཕར་སྤ་རོ་གི་ལོ་ཐོག་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་མི་འོང་ནི་དང་ཏེ་མི་འདི་ཚུ་ལུ་ཡང་ན་ཚ་ཨ་ཙི་མང་སུ་ཅིག་འོང་ནི་འདི་གིས་ཏེ་རུང་ཁོང་གི་ཁ་ཐུག་ལས་འབད་རུང་ཡང་ནི་ལུ་དད་པ་དང་ཡིད་ཆེས་བསྐྱེད་དེ་རུང་ནཱ་མ་འོངས་པ་སྡོད་ནི་མེད། ཕམ་རྒན་ཤོས་ཚུ་གིས་སླབ་མི་ནང་ལམ་སྲོལ་འདི་ཚུ་ཉམས་མ་བཅུག་པར་བཞག་ནི་གི་དོན་ལས་ཁོང་རའི་བུ་གཞི་ཚུ་ལུ་བསླབ་བྱ་དང་ལམ་སྟོན་ཚུ་བྱིན་དོ་ཡོདཔ་ཨིན་པས། ཧཱ་ལས་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། སྤྱི་ལོ་2023ལོའི་Bhutan Women's National League གི་རྐང་རྩེད་འགྲན་བསྡུར་ནང་ལས་RTC Women's FC གིས་རྒྱལ་ཁ་ཐོབ་མི་དང་བསྟུན་ཏེ་རྒྱལ་རྟགས་དེ་ད་རེས་བྱིན་ནུག། ཏེ་སྡེ་ཚན་འདི་སྤྱི་ལོ་2022ལུ་གཞི་བཙུགས་འབད་བའི་གི་ཤུལ་མ་རྒྱལ་རྟགས་ཐོབ་མི་འདི་ད་རེས་འགོ་དང་པ་ཨིན་མས། སྡེ་ཚན་འདི་གིས་གཟའ་ཕུརཔ་གི་ཚེ་དགེ་ལེགས་ཕུག་ཨེ་ཀ་ཌེ་མི་གརལསི་གི་སྡེ་ཚན་ལས་གོལ་3དང་2 སྦེ་རྒྱལ་ཁ་ཐོབ་པའི་གི་ཤུལ་མ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་སྡེ་ཚན་འདི་གིས་འགྲན་བསྡུར་འདི་ནང་ལས་སྐུ་31ཐོབ་སྟེ་ཡོདཔ་ཨིན་མས། ང་བཅས་RTCFC་འདི last year ཙམ་ཅིག before last year form འབད་འབདཝ་ཨིན་ལགས། This year new year ཨིན་པས་སྨོ་ལགས། ཏེ་last year འདི་འབད་བ་ཅིན་ང་བཅས་fifth position ཙམ་ཅིག་འབག་ཚུགས་ཅི་ལགས། ཏེ་ཊིམ་ཡང་ཊིམ་གྱི་སྐོར་ལས་འབད་བ་ཅིན་experience player འདི་five six དེམ་ཙམ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ཀྱིས་CALMIT Women's League ནང་last year འདི་fifth ཙམ་ཅིག་ཐོབ་ཚུགས་ཅི། But this year players ཡང་ལེགས་ཤོམ་ཙང་ཙ་རེ། ཏེ this year འདི་champions ཐོབ་ཅི་ལགས། ག་ར་གིས་རྩ་འགེངས་འབད་ཅི། དེ་ལས་གྲུབ་འབྲས་ཡང་ང་བཅས་ར་གིས་མནོ་དོ་བཟུམ་སྦེ་ཐོབ་ཅི་ལགས། ང་བཅས་ག་དེམ་ཅིག་hard work ག་དེམ་ཅིག་effort ཅིག་ཨ་ནེམ་ཅིག་ར་གྲུབ་འབྲས་ཨ་ནི་སྦེ་ཐོབ་ཅི་ཟེར་ཞུ་ནི། ཨ་པ་ང་བཅས་ཀྱི་club RTC Women's FC འདི་form འབད་འབད་2 years ཙམ་ཅིག་འགྱོ་ནུག། ཏེ་ང་བཅས་ཀྱིས་champions སྦེ་འབད་མི་འདི་ད་རེས་this year གི་league ནང་ལུ་first time ཨིན། ཏེ་ང་བཅས་ཨ་ནི་champions ཐོབ་ནི་གི་དོན་ལུ་དཀའཝ་ཡང་ཧ་ལམ་ཅིག་ཨིན་ལགས། ཆརཔ་རྐྱབ་རུང་ཉིམ་ཤར་རུང་ག་བཟུམ་ཅིག་ཨིན་རུང་weather ག་བཟུམ་ཅིག་condition ནང་ཨིན་རུང་ང་བཅས་training འབད་འབད་ད་ང་བཅས་དཀའཝ་སྤྱད་སྦེ་གྲུབ་འབྲས་འདི་this year སྟོན་ཚུགས་ནི་འདི་ང་བཅས་ག་ར་སེམས་དགའ་སྦེ་ཡོད་ཟེར་ཞུ་ནི་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་དང་བང་ལ་དེཤ་གི་ཚོང་འབྲེལ་ཞལ་འཛོམས་ཚོགས་པའི་སྐབས་འབྲུག་པའི་གི་ཕྱིར་ཚོང་འཐབ་མི་ཚུ་གིས་རེ་ལི་ལམ་དང་ཕྱི་ཁར་ཐོན་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་གི་ཞུ་བ་འབད་ནུག། དུས་ཅི་གི་Bhutan Women's National League གི་རྐང་རྩེད་འགྲན་བསྡུར་ནང་ལས་RTC ཨམ་སྲུའི་སྡེ་ཚན་གྱིས་རྒྱལ་ཁ་ཐོབ་མི་དང་བསྟུན་ཏེ་རྒྱལ་རྟགས་འདི་ད་རེས་བྱིན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་གནམ་བཟང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9འདི་ཚོགས་རྒྱན་གྱི་ཉིནམ་ཨིནམ་ལས་ཉིནམ་འདི་གཞུང་གི་ངལ་གསོ་ཨིནམ་ད་དེའི་ཚེ་ཆང་གི་རིགས་ཚུ་ག་ནི་བཙོང་མི་ཆོག་ཟེར་ཨིན་མས། ཟ་ཁང་ཚུ་སྒོ་ཕྱེ་ཆོག་རུང་གཞན་མི་ཚོང་ཁང་ཚུ་སྒོ་བསྡམ་བཞག་དགོ་ཟེར་ཨིན་མས། དེ་བཟུམ་སྦེ་སྤྲོ་སྟོན་ཁང་ཚུ་སྤྱི་ཟླ་དང་པའི་སྤྱི་ཚེས་8ཕྱི་རུ་ཆུ་ཚོད་6ལས་ཚོགས་རྒྱན་གྱི་དུས་ཚོད་མཇུག་མ་བསྡུ་ཚུན་ཚོད་སྒོ་བསྡམ་བཞག་དགོ་ཟེར་ཨིན་མས། ཚོགས་རྒྱན་བཙུགས་པར་འགྱོ་བའི་སྐབས་རང་སོའི་མི་ཁུངས་ངོ་སྤྲོད་ལག་ཁྱེར་དང་ཡང་ན་ངོས་འཛིན་འདྲ་པར་ཚུ་གསལ་སྟོན་འབད་དགོ་ཟེར་ཨིན་མས། སྲིད་དོན་ཚོགས་པ་དང་འདེམས་ངོ་ཡང་ན་ཚོགས་པའི་ངོ་ཚབ་ཚུ་གིས་ཚོགས་རྒྱན་གྱི་དོན་ལུ་མི་ཚུ་ཕར་ཚུར་སྐྱེལ་འདྲེན་འབད་མི་ཆོག་ཟེར་ཨིནམ་ད་ཚོགས་རྒྱན་གྱི་སྐབས་ལུ་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། གནས་སྐོར་འགྱོ་འདོད་ཡོད་མི་ཚུ་གིས་ཚོགས་རྒྱན་བཙུགས་མ་ཚར་ཚུན་ཚོད་དུས་ཚོད་ཚུ་ཕར་འགྱངས་འབད་གནང་ཟེར་ཨིནམ་ད་ཚོགས་རྒྱན་གྱི་ཉིནམ་དེ་ཁར་ཚོགས་རྒྱན་བཙུགས་པར་འོང་པའི་སྐབས་རང་ལུགས་རྒྱུན་སྤྱོད་ཀྱི་ཐོག་ལས་བྱོན་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མི་ག་ར་ལུ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ཐེངས་བཞི་པའི་དོན་ལུ་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ཚད་རིམས་ཀྱི་དུས་ཚོད་ཨིནམ་མ་ཚད་ཁྱིམ་ཚང་རྒྱལ་ཁབ་ཚུ་ནང་ལུ་ཀོ་བིཌ་19ཐོན་དོ་ཡོད་བཞིན་དུ་ག་ར་གིས་མི་འཛོམས་ས་ལུ་ཁ་རས་སྤུབ་ནི་དང་ལགཔ་འཁྱུ་ནི་ཚུ་སེམས་ཁར་བཞག་གནང་ཟེར་ཨིན་མས། དེ་མ་ཚད་ནད་གཞི་ཐོབ་ནི་གི་ཉེན་ཁ་ཡོད་པའི་མི་ངོམ་ཚུ་གིས་ཚད་རིམས་ཀྱི་སྨན་ཁབ་ཚུ་བཞེས་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི། དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྔོན་གྱི་ལོ་ངོ་མང་རབས་ཅིག་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་གནས་སྐོར་ལེགས་ཤོམ་སྦེ་འཁྱིད་ཡོདཔ་ད་དུས་ཅི་རྒྱ་གར་གྱི་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་16པ་འདི་སྤྱི་ཟླ་དང་པའི་སྤྱི་ཚེས་15ལས་འགོ་བཙུགས་ཉིན་གྲངས་27གྱི་རིང་གནས་སྐོར་བྱོན་མི་ཚུ་ལུ་གླ་འཐུས་ཚུ་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་17791936དང་77791936ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་གནས་སྐོར་འདི་ནང་སྔ་ཕྱིའི་གསོལ་ཚོགས་དང་བཞུགས་སའི་མགྲོན་ཁང་ཚུ་ལས་སྡེ་གི་ཁ་ཐུག་ལས་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་11ལུ་འཆི་མེད་ལྷ་ཁང་ནང་ལུ་སྦེ་ཡོན་ཏན་གླིང་པའི་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གིས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་གནང་ཐོག་ལས་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་བཞི་པ་དེ་གནང་ནི་དང་འཁྲིལ་བའི་སྐབས་རྗེ་བཙུན་སྒྲོལ་མའི་དབང་ལུང་དང་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་ཞལ་ཆས་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17651636 དང་17632597ནང་ལུ་འབྲེལ་བ་འཚལ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་7ལས་འགོ་བཟུང་དགེ་ལེགས་ཕུག་ལུ་བདུན་ཕྲག་རེ་ནང་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚར་གཉིས་འགོ་འདྲེན་འཐབ་ནི་ཡོད་མི་དེ་ལོག་སྟེ་ར་འགོ་བཙུགས་ནི་ཟེར་མས། གནམ་གྲུ་འཕུར་འགྲུལ་གྱི་ཞབས་ཏོག་དེ་ཡང་བདུན་ཕྲག་རེ་གི་ནང་གཟའ་པ་སངས་དང་ཟླཝ་ཨ་རྟག་ར་འགོ་འདྲེན་འཐབ་ནི་ཟེར་ཨིནམ་ད་དེ་དང་གཅིག་ཁར་ད་རེས་རྒྱལ་ཁབ་ནང་བཙག་འཐུ་གི་སྐབས་ལུ་ཡོན་ཕུ་ལ་ལུ་ཡང་འཕུར་འགྲུལ་གྱི་ཞབས་ཏོག་འགོ་འདྲེན་འཐབ་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT Power Equipment ཨིན་ཝར་ཊར་དང་AVR དེ་ལས་Chemical Earthing LPS དེ་ལས་TVSS བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་5ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་6གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055དེ་ལས་17113756ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2024ལོའི་ནང་BT GSM Project Supply and Services གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt དང་17939055 དང་17113756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་9ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་ཐོག་ལས་དང་ལེན་འབད་ནི་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྤྱི་ལོ་གསར་ཚེས་དང་ཉི་ལོག་གི་ཉིནམ་དེ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིནམ་ད་དུས་སྟོན་དེའི་དོན་ལུ་ཨི་སུ་ཛུ་ཌི་མེགསི་ཕའིལ་ཌེཀ་ཚུ་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་8014307སྦེ་བཙོང་དོ་ཡོདཔ་མ་ཚད་དངུལ་ཀྲམ་3000གནས་མི་རེན་གཱཌ་ཚུ་རིན་མེད་སྟོང་པ་སྦེ་བྱིན་དོ་ཟེར་ཨིན་མས། ཨི་སུ་ཛུ་ཌི་མེགསི་ཕའིལ་ཌེཀ་གི་གོང་ཚད་ངོ་མ་དེ་དངུལ་ཀྲམ་8442505ཨིན་རུང་ད་རེས་དངུལ་ཀྲམ་18198མར་ཕབ་འབད་དེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་དེ་ཡང་སྤྱི་ཟླ་དང་པའི་སྤྱི་ཚེས་31དང་ཡང་ན་བཙོང་མ་ཚར་ཚུན་ཚོད་རྐྱངམ་ཅིག་ཨིན་ཟེར་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་ཨིན་པ་ཅིན་1788407དང་ཕུན་ཚོགས་གླིང་ལུ་འབད་བ་ཅིན་1798056གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་bhutanisuzu@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་ 9199344469*23 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། ཉི་གློག་གི་སྐབས་ཨ་ལུ་སྡེ་ཚན་ཅིག་གིས་གླིང་དཀར་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྐུ་མདུན་ལུ་ལོ་ལེགས་སྦྱངས་ཡོདཔ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS ཟེར་མི་འདི་སྒོ་འབྱེད་འབད་དེ་ཡོདཔ་ཨིན། ཐིམ་ཕུག་ལུ་ན་གཞོན་700 དེ་ཅིག་གིས་ཉི་གློག་གི་ཉིནམ་མ་རན་པའི་ཧེ་མ་ལོ་ལེགས་སྦྱངས་ཏེ་ཁྱིམ་སྒོ་ཤེས་རྐྱབ་ཅི་ར་འགྱོ་ནུག། ཧེ་མའི་གཟའ་ཉིམ་གི་ཚེ་ཉི་གློག་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་ཅིག་གིས་གླིང་དཀར་ནང་ཕོ་བྲང་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མདུན་ལུ་ལོ་ལེགས་སྦྱངས་ཡོདཔ་ཨིན། ད་རིས་ལས་འགོ་བཙུགས་ཏེ་ཉིམ་རིང་ས་འགོ་དོ་ཡོདཔ་ད་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ལུ་ཉིམ་འདི་ལོ་གསརཔ་ཚེས་པའི་གི་དུས་སྟོན་ཅིག་སྦེ་བརྩི་དོ་ཡོདཔ་ཨིན། ཉིནམ་དེ་ཁར་ཨ་ལུ་ཚུ་གིས་ཁྱིམ་སྒོ་བཤལ་ཏེ་སྦེ་ལོ་ལེགས་སྦྱང་སྲོལ་ཡོདཔ་ད་དེ་ཡང་ལོ་ལེགས་ཕུག་གང་ཟས་ནོར་ལོངས་སྤྱོད་ཚུ་ག་ར་འབོལ་ཏོག་ཏོ་སྦེ་འོང་བཅུག་ཟེར་སྨོན་ལམ་བཏབ་ཨིན་མས། ལོ་ལེགས་སྦྱང་པར་འོང་མི་ཨ་ལུ་ཚུ་ལུ་ཛ་ཅུམ་ཟ་ནི་གི་དོན་ལས་གནསཔོ་འདི་གིས་དངུལ་ཚ་ཚུ་བྱིན་སྲོལ་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་དང་ཀ་ཝང་བྱང་ས་ལུ་ཡོད་པའི་ཕལ་ཆེར་སྟོན་ཁྱིམ་གྱིས་ལོ་ལེགས་སྦྱང་ནིའི་སྲོལ་འདི་ཉམས་མ་བཅུག་པར་བཞག་ཐབས་ལུ་སྤྱི་ལོ་2000ལོ་གྲངས་ལས་ཚུར་ཐིམ་ཕུག་ལུ་ལོ་ལེགས་སྦྱང་ནི་འགོ་བཙུགས་ཡོདཔ་ཨིན། དེ་ལས་ཚུར་ལོ་ཨ་རྟག་ར་ཉི་གློག་གི་སྐབས་ཨ་ལུ་ཚུ་གླིང་དཀར་ནང་ཕོ་བྲང་ནང་ལུ་འབོ་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་བུ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཌི་ཇི་ཊལ་གྱི་རིག་རྩལ་ལས་རིམ་ནང་ལུ་དམིགས་བསལ་གྱི་སྦྱོང་བརྡར་བྱིན་ནི་ཨིན་མས། དེ་གི་དོན་ལས་ཧེ་མའི་གཟའ་ཕུརཔ་གི་ཚེ་གཙུག་སྡེ་གཉིས་ཀྱིས་ཐིམ་ཕུག་ལུ་སྦེ་མཉམ་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན། གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་ལས་རིམ་འདི་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་འཕྲུལ་རིག་གི་ཤེས་ཡོན་སྤེལ་ནི་དང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་འཕྲུལ་རིག་གི་ཉམས་མྱོང་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྦྱོང་བརྡར་འདི་ཡང་རྒྱལ་བུ་ཞིང་བརྡ་དོན་འཕྲུལ་རིག་སློབ་གྲྭའི་སློབ་ཕྲུག་དང་ལཱ་འབད་མི་ཚུ་གིས་བྱིན་ནི་ཨིན་མས། His Majesty has actually addressed in his 116th National Day Address. མི་དབང་མངའ་བདག་རིན་པོ་ཆེ་གིས་དུས་ཅི་གི་རྒྱལ་ཡོངས་དུས་ཆེན་ནང་གསུང་བཤད་གནང་དོ་བཟུམ་སྦེ་འབྲུག་པའི་མི་སེར་ཚུ་རིག་རྩལ་ཡོདཔ་སྦེ་བཟོ་ནི་འདི་གཙོ་རིམ་ཆེ་ཤོས་གསུམ་གྱི་གྲས་ལས་གཅིག་ཨིན། ཏེ་རྒྱལ་བུ་ཞིང་བརྡ་དོན་འཕྲུལ་རིག་སློབ་གྲྭ་གིས་རྒྱལ་ཡོངས་ས་ཆ་ལྷན་ཚོགས་ལུ་འཕྲུལ་རིག་དང་ཌི་ཇི་ཊལ་གྱི་རིག་རྩལ་དེ་ལས་ལཱ་འབད་མི་ཚུ་གི་ལྕོགས་གྲུབ་གོང་འཕེལ་གཏང་ནི་ནང་རྒྱབ་སྐྱོར་འབད་ནི་སྦེ་ཡོད་མི་འདི་དུས་ཚོད་དང་འཁྲིལ་ཏེ་གན་རྒྱ་གུ་ལུ་མཚན་རྟགས་བཀོད་ཚུགས་ཅི། ད་རུང་མཉམ་འབྲེལ་ལས་རིམ་འདི་གིས་ང་བཅས་ཀྱི་སློབ་ཕྲུག་དང་ལཱ་འབད་མི་ཚུ་ལུ་ཕན་ཐོགས་ནི་མས། Staff and students who are the future of Bhutan. We have been increasingly leveraging technology to ང་བཅས་ཀྱིས་ད་རེས་ནངས་པའི་འཕྲུལ་རིག་ཚུ་ལུ་བརྟེན་གཞུང་དང་སྒེར་གྱི་ལས་སྡེ་ག་ར་ལུ་ས་ཆ་དང་འབྲེལ་བའི་ཁག་ཆེ་བའི་ཞབས་ཏོག་ཚུ་བྱིན་དོ། ཨིན་རུང་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ད་ལས་ཕར་ཧེ་མ་བ་དྲགཔ་སྦེ་ཞབས་ཏོག་ག་དེ་སྦེ་བྱིན་ནི་ཨིན་ན་དང་ཁག་ཆེ་ཤོས་ཅིག་ས་ཆ་དང་ས་ཆ་འཛིན་སྐྱོང་དང་འབྲེལ་བའི་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གི་ཐབས་ལམ་ཚུ་སྟོན་ནི་སྦེ་ཨིན། Arising from the issue of land use and land management. ཏེ་མཉམ་འབྲེལ་ལས་རིམ་འདི་གིས་རྒྱལ་ཡོངས་ས་ཆ་ལྷན་ཚོགས་ནང་ལཱ་འབད་མི་150དེ་ཅིག་ལུ་ཁྱད་རིག་གོང་འཕེལ་བཏང་ཚུགས་པའི་རེ་བ་འདུག། དེ་དང་གཅིག་ཁར་སྦྱོང་བརྡར་ལས་རིམ་ཚུ་ཡང་ཤུལ་མའི་ཟླཝ་ཚུ་ནང་ལས་འགོ་བཙུགས་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་འདི་ལ་དང་གངས་ལེ་ཤ་ཡོད་པའི་རྒྱལ་ཁབ་ཅིག་འབདཝ་ལས་དེ་ནང་ལུ་མཚོ་འབད་ག་འོང་ནི་དང་ས་རུད་ཆད་ནི་ནགས་ཚལ་མེ་རྐྱེན་དང་ས་ཡོམ་ལ་སོགས་པའི་རང་བཞིན་གྱི་རྐྱེན་ངན་ཚུ་འབྱུང་སྲིད་ནི་ཨིན་མས། ཏེ་ཉེན་ཁ་དེ་ཚུ་སེམས་ཁར་བཞག་སྟེ་ནང་སྲིད་ལྷན་ཁག་དང་རྒྱལ་གཞུང་འབྲུག་གི་འགག་སྡེ་གིས་ཆུ་ཁ་གི་ས་གནས་བཀྲ་ཤིས་དགའ་ཚལ་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་ལྟེ་བ་གསརཔ་ཅིག་རྐྱབ་ཡོད་མི་དེ་ཧེ་མའི་གཟའ་ལྷགཔ་གི་ཚེ་སྒོ་འབྱེད་འབད་ནུག། སྦྱོང་བརྡར་ལྟེ་བ་སྒོ་འབྱེད་ཀྱི་རྟེན་འབྲེལ་ནང་ནང་སྲིད་དྲུང་ཆེན་དང་རྒྱལ་གཞུང་འབྲུག་གི་འགག་སྡེའི་ལྷན་ཐབས་གཙོ་འཛིན་གྱིས་གྲལ་ཁར་གཏོགས་ནུག། ཏེ་ལྟེ་བ་གསརཔ་དེ་ནང་སྤྱི་དོན་ཁང་གཅིག་དང་སྦྱོང་བརྡར་འབད་མི་ཚུ་གི་དོན་ལུ་ཉལ་ཁྱིམ། དེ་ལས་སློབ་སྟོན་གྱི་སྒྲིང་ཁྱིམ་དང་ཁྱིམ་གྱི་ནང་ན་རྩལ་རྐྱབ་ས་དང་འགོ་དཔོན་ཚུའི་བཟའ་སྤྱོད་ཁང་ཅིག་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་རྐྱེན་ངན་ཚུ་བྱུང་བའི་སྐབས་འགོ་ཐོག་ངོས་ལེན་འབད་མི་ཚུ་ལུ་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབདཝ་ད་ལཱ་ཁག་བཏང་སྟེ་འདུག་ཟེར་ཨིནམ་ད་དེ་ཡང་གཙོ་བོ་ར་ཁྱད་རིག་གི་སྦྱང་བ་དང་མཁོ་ཆས་ཚུ་མེད་ནི་དེ་གིས་ཨིནམ་སྦེ་བཤད་ཅི། ཏེ་དེ་འབདཝ་ལས་ནང་སྲིད་ལྷན་ཁག་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་བདེ་སྲུང་ཡིག་ཚང་གིས་འགོ་ཐོག་ངོས་ལེན་འབད་མི་ཚུ་ལུ་སྦྱོང་བརྡར་ཤོག་ཐེངས་དང་པ་དེ་སྤྱི་ལོ་2021ལུ་བྱིན་ཡོདཔ་ད་ད་ལྟོ་ཚུན་ཚོད་མོང་སྒར་གླིང་མི་ཐང་དང་སྤུ་ན་ཁ་ལེ་བི་ས་བརྩིས་ཏེ་ས་གནས་ཁག་ཚུ་ནང་སྦྱོང་བརྡར་ཤོག་ཐེངས་ལྔ་བྱིན་ཚར་ཏེ་ཡོདཔ་ཨིན་མས། གནམ་མེད་ས་མེད་ཡར་རྒྱས་ཡར་སོ་ཡི་ལགས་ང་བཅས་ཀྱི་ནང་ལུ། ད་འདས་པའི་གི་ལོ་ངོ་ལྔ་དེ་ཅིག་གི་ནང་ལུ་ཏེ་མི་ངོམ་ད་300དེ་ཅིག་ལུ་ཏེ་ཟླ་ངོ་རིང་གཅིག་གི་རིང་ལུ་ཏེ་ང་བཅས་སྦྱོང་བརྡར་དེ་སྦེ་ཕུལ། དེ་མ་ཚད་ཏེ་དེ་སྒང་ལས་ར་འབད་བའི་གི་ཏེ་ཡོངས་བསྡོམས་ཀྱི་1700དེ་ཅིག་ཏེ་ང་བཅས་དེ་སྦེ་སྦྱོང་བརྡར་ཕུལ་བ་ཨིན་ལགས། ཏེ་དེ་སྦེ་འབདཝ་ད་ལུ་གདོང་ལེན་ཆེ་ཤོས་ཅིག་ཏེ་ང་བཅས་སྦྱོང་བརྡར་ལྟེ་བ་ཅིག་མེད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་ཏེ་ས་གོ་ག་སྡོད་ས་དེ་སྦེ་འཚོལ་འགྱོ་དགོ་ནི་དེ་གིས་སྟབས་མ་བདེཝ་སྦོམ་ཐོན་ཡི་ལགས། ད་འདི་ད་ལས་ཕར་འབད་བ་ཅིན་ཏེ་སྦྱོང་བརྡར་སྤེལ་ཁང་ནང་གཞི་བཙུགས་སྦེ་ཏེ་གཞི་རྟེན་མཁོ་ཆས་ཚུ་ག་ར་ཆ་ཚང་སྦེ་བཙུགས་སྦེ་འབད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་མི་ངོམ་ག་དེམ་ཅིག་སྦྱོང་བརྡར་འབད་དགོ་དོ་འབད་རུང་སྟབས་བདེ་ཏོག་ཏོ་སྦེ། ལྟེ་བ་གསརཔ་སྒོ་འབྱེད་འབད་མི་དེ་ཡང་ཁྱད་རིག་ལྡན་པའི་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་བཟོ་སྟེ་རྐྱེན་ངན་ག་ཅི་བཟུམ་ར་བྱུང་རུང་ངོས་ལེན་སྒྲིང་སྒྲི་སྦེ་འབད་ཚུགས་ནིའི་དོན་ལུ་ཨིན་མས། ད་རུང་ལྟེ་བ་དེ་ལས་བརྟེན་ད་ལས་ཕར་རྫོང་ཁག་དང་ཁྲོམ་སྡེ་ཆ་མཉམ་ནང་འཚོལ་ཞིབ་དང་སྲོག་སྐྱབས་ཀྱི་གཞི་རྟེན་མཁོ་ཆས་དང་འབྲེལ་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་རེ་བཙུགས་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལྟེ་བ་སྒོ་འབྱེད་དང་འབྲེལ་སྦྱོང་བརྡར་ལྟེ་བ་འཛིན་སྐྱོང་གིས་མཉམ་འབྲེལ་དོན་ལུ་ནང་སྲིད་ལྷན་ཁག་དང་རྒྱལ་གཞུང་འབྲུག་གི་འགག་སྡེའི་བར་ན་གོ་བརྡའི་ཆིངས་ཡིག་གུ་མཚན་རྟགས་ཡང་བཀོད་དེ་ཡོདཔ་ཨིན། སྦྱོང་བརྡར་ལྟེ་བ་རྐྱབ་ནིའི་ལཱ་ཚུ་གཞེས་ཧིང་ལས་འགོ་བཙུགས་ཁ་ཙ་ཁ་ཉིནམ་གྲུབ་ཡོདཔ་ཨིན་མས། ལྟེ་བ་དེ་ཡང་དངུལ་ཀྲམ་ས་ཡ་186འགྲོ་སོང་བཏང་སྟེ་རྐྱབ་ཡོདཔ་ད་མ་དངུལ་དེ་ཡང་ཡུ་རོ་པི་ཡན་ཡུ་ནི་ཡན་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀུན་ཕན་མོ་ཊོརསི་དང་ནེ་ཊ་MGZS ཟེར་མི་གློག་མེ་ལས་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གི་བར་ན་སྣུམ་འཁོར་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན་མས། ཨིན་རུང་ཧེ་མའི་གཟའ་སྤེནམ་གི་ཚེ་ཁྲིམས་ཀྱི་འདུན་ས་ལས་གླ་འཁོར་བཏང་མི་ཚུ་གིས་ཀུན་ཕན་མོ་ཊོརསི་ལས་རྒུད་འཐུས་དགོ་པའི་སླབ་མི་དེ་ཆ་མེད་བཏང་ཡོད་པའི་འཁྲུན་ཆོད་གནང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་གླ་འཁོར་དེད་གཡོགཔ་ཚུ་གིས་ཉོགས་བཤད་བཀོད་མི་དེ་དུས་ཚོད་བྱིན་ཡོད་མི་གི་ནང་འཁོད་ལུ་མེནམ་ལས་ཀུན་ཕན་མོ་ཊོརསི་གིས་རྒུད་འཐུས་སྤྲོད་ནི་གི་འོས་འབབ་མིན་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློན་ཆེན་ཡིག་ཚང་དེ་ལས་ཀུན་ཕན་མོ་ཊོརསི་ནང་ལས་མཁས་མཆོག་ཚུ་གིས་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་གྱི་འཕྲུལ་རྟོག་གི་སྐོར་ལས་རྒྱལ་ཁབ་ཀྱི་ས་ཆའི་གནས་སྟངས་དང་བསྟུན་སྟབས་མ་བདེཝ་ཡོད་པའི་སྐོར་ལས་གོ་བརྡ་སྤྲོད་ནུག་ཟེར་ཨིན་མས། ད་རུང་འཁྲུན་ཆོད་ནང་ལུ་གློག་མེ་ལས་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གིས་འཕྲུལ་རྟོག་དང་འབྲེལ་བའི་སྟབས་མ་བདེཝ་ཡོད་པའི་ཉོགས་བཤད་དེ་དུས་ཚོད་བྱིན་ཡོད་མི་གི་ནང་འཁོད་ལུ་མ་འབད་བས་ཟེར་བཀོད་ནུག། དེ་ཡང་གླ་འཁོར་དེད་གཡོགཔ་ལ་ལུ་ཅིག་གིས་ཉོགས་བཤད་དེ་ཟླཝ་དྲུག་གི་རྒྱབ་ལས་དང་དག་པ་ཅིག་གིས་ལོ་གཅིག་གི་རྒྱབ་ལས་བཀོད་དེ་ཡོདཔ་ཨིན་མས། དེ་གིས་སྦེ་ཀུན་ཕན་མོ་ཊརསི་གིས་གློག་མེ་ལུ་བརྟེན་པའི་གླ་འཁོར་གྱི་ཇོ་བདག་ཚུ་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཧེ་མ་ལས་རྒུད་འཐུས་དངུལ་ཀྲམ་30000སྤྲོད་དགོ་པའི་བཀའ་རྒྱ་བྱིན་མི་དེ་འོས་འབབ་མིན་འདུག་ཟེར་ཨིན་མས། ཏེ་གནད་དོན་དེ་ཡང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གྲོས་ཐག་བཅད་མི་དེ་ལུ་ཀུན་ཕན་མོ་ཊརསི་དང་གླ་འཁོར་གྱི་དེད་གཡོགཔ་ཚུ་བསམ་པ་མ་རྫོགས་པར་དུས་ཅི་སྤྱི་ཟླ་8པའི་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་མཐོ་གཏུགས་འབད་ནུག། དེ་སྒང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གླ་འཁོར་དེད་གཡོགཔ་ཚུ་གིས་སྣུམ་འཁོར་ཚབ་མ་དང་ཡང་ཅིན་སྣུམ་འཁོར་ནང་གི་ཅ་ཆས་དང་བསྟུན་པའི་གནས་གོང་དེ་སྤྲོད་དགོ་པའི་ཞུ་བ་འབད་མི་དེ་ཆ་མེད་བཏང་སྟེ་ཀུན་ཕན་མོ་ཊརསི་ལུ་གློག་མེ་ལུ་བརྟེན་པའི་གླ་འཁོར་གྱི་འགྱོ་ད་ག་ར་ལུ་རྒུད་འཐུས་དངུལ་ཀྲམ་30000བྱིན་དགོ་པའི་གྲོས་ཐག་བཅད་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་4པའི་ནང་MG ZS དང་ནེ་ཊ་གི་སྣུམ་འཁོར་བཏང་མི་གླ་འཁོར་དེད་གཡོགཔ་90དེ་ཅིག་གིས་སྣུམ་འཁོར་འགྲུལ་སྐྱོད་ཀྱི་ཐག་རིང་ཐུང་གི་ཚད་གཞི་དང་བསྟུན་པའི་སྟབས་མ་བདེཝ་ཡོད་མི་ལུ་བརྟེན་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀོད་ནུག། དེ་ཡང་MG ZS གི་སྣུམ་འཁོར་བཏང་མི་ཚུ་གིས་སྣུམ་འཁོར་དེ་གིས་ཀི་ལོ་མི་ཊར་419གི་ས་ཁར་ལྷོད་ཚུགས་ཟེར་ཁས་བླངས་འབད་མི་དང་བསྟུན་སྣུམ་འཁོར་དེ་གིས་དེ་ཅིག་གི་ས་ཁར་ལྷོད་མི་ཚུགས་དོ་ཡོད་པའི་ཉོགས་བཤད་བཀོད་ཡོདཔ་ཨིན་མས། ད་རུང་གློག་མེ་ལུ་བརྟེན་པའི་MG ZS གི་སྣུམ་འཁོར་ལྷམ་པ་མ་འདྲཝ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། དེ་ཡང་སྣུམ་འཁོར་ཉོ་ནི་སྦེ་མཁོ་མངགས་འབད་བའི་སྐབས་ལུ་MG ZS UK ཟེར་མི་དེ་བཏོན་ཡོད་རུང་ཤུལ་ལས་སྣུམ་འཁོར་བྱིན་པའི་སྐབས་ལུ་ཤྲི་ལང་ཀ་ལས་ཨིནམ་སྦེ་བཤད་ཅི། དེ་དང་གཅིག་ཁར་ནེ་ཊ་གི་སྣུམ་འཁོར་དེ་ཉོ་ནི་སྦེ་མཁོ་མངགས་མ་འབད་བའི་ཧེ་མ་སྣུམ་འཁོར་དེ་གི་དྲི་ཤོག་ནང་ཀི་ལོ་མི་ཊར་401གི་ས་ཁར་འགྱོ་ཚུགསཔ་སྦེ་བཀོད་དེ་ཡོད་རུང་སྣུམ་འཁོར་དེ་གིས་ཀི་ལོ་མི་ཊར་384ལས་བརྒལ་ལྷོད་མི་ཚུགས་དོ་ཡོདཔ་ཨིན་མས། དེའི་ཁར་སྣུམ་འཁོར་གྱི་ཁ་གསལ་ཚུ་ཧེ་མ་བཏོན་མི་དང་ཕྱདཔ་ད་སོ་སོ་ཡོདཔ་ཨིན་མས། ཏེ་ཀུན་ཕན་མོ་ཊརསི་གིས་རྫོང་ཁ་ཁྲིམས་ཀྱི་འདུན་ས་ལས་གནང་མི་འཕྲིན་བཅོལ་དེ་ལུ་བསམ་པ་བཟོ་ཡི་ཟེར་ཨིན་རུང་གླ་འཁོར་དེད་གཡོགཔ་ཚུ་གིས་གནད་དོན་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS ཟེར་མི་དེ་ཟླཝ་བརྒྱད་ལྷགཔ་ཅིག་གི་རིང་མོ་བཏབ་འབད་བའི་ཤུལ་ཧེ་མའི་གཟའ་པ་སངས་ལུ་སྒོ་འབྱེད་འབད་དེ་ཡོདཔ་ཨིན། ཏེ་ལམ་ལུགས་དེ་གིས་ཅ་དམ་གྱི་ལམ་ལུགས་ཚུ་འཇམ་ཏོང་ཏོ་དང་ཤོག་གུ་ལག་ལེན་མར་ཕབ་དེ་ལས་ཁྲལ་ལས་ཟུར་ཐབས་འབད་མི་ཚུ་བཀག་ཚུགས་པའི་རེ་བ་འདུག། ཡོངས་འབྲེལ་གྱི་ལམ་ལུགས་དེ་རྒྱལ་སྤྱིའི་ཚོང་ལཱ་འབད་མི་ཚུ་གིས་ལག་ལེན་འཐབ་ཚུགསཔ་ཨིན་མས། ཡོངས་འབྲེལ་ནང་སྦེ་ཅ་དམ་འཛིན་སྐྱོང་གི་ལམ་ལུགས་ECMS ཟེར་མི་དེ་མོ་བཏབ་འབད་བའི་ནམ་དུས་ལུ་ཅ་དམ་གསལ་བསྒྲགས་ཀྱི་ལཱ་འབུམ་ཕྱེད་དང་ལྔ་དེ་ཅིག་འབད་ཡོདཔ་ད་འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ཟླཝ་བརྒྱད་ཀྱི་རིང་མོ་བཏབ་འབད་མི་དེ་གྲུབ་འབྲས་ཅན་ཅིག་སྦེ་ཐོན་ཡི་ཟེར་ཨིན་མས། མོ་བཏབ་ཀྱི་ལམ་ལུགས་དེ་ནང་ཅ་དམ་འགོ་དཔོན་དང་ལས་སྡེ་ཁག་ཚུ་ལུ་དགོ་པའི་ཁྱད་ཆོས་ཆ་ཚང་སྦེ་མེདཔ་ཨིན་མས། Divided the development into two phases. That ང་བཅས་ཀྱིས་ལམ་ལུགས་བཟོ་ནིའི་ལཱ་དེ་གོ་རིམ་གཉིས་སྦེ་བགོ་བཤའ་རྐྱབ་ཅི། དེ་ཡང་ཀོར་མོ་ཌིའུལསི་དང་ནོན་ཀོར་མོ་ཌིའུལསི་ཟེར་ཨིན། ཀོར་མོ་ཌིའུལསི་གི་གོ་རིམ་ནང་ནང་འདྲེན་དང་ཕྱིར་ཚོང་དེ་ལས་ཏི་རུ་སྤྲོད་ལེན་ལ་སོགས་པ་ཚུ་ཡོདཔ་ཨིན། དེ་ལས་ནོན་ཀོར་མོ་ཌིའུལསི་གི་གོ་རིམ་ནང་ཉོ་སེལ་འབད་ཚར་བའི་ཤུལ་ལུ་རྩིས་ཞིབ་ཚུ་ཡོདཔ་ཨིན། That is mainly pertaining to the customs control. ལས་ཁུངས་ཀྱིས་བཀོད་མི་ནང་ཡོངས་འབྲེལ་གྱི་ཅ་དམ་འཛིན་སྐྱོང་ལམ་ལུགས་དེ་གིས་ཅ་དམ་གྱི་བྱ་རིམ་ཚུ་10ལས་ལྔ་ལུ་མར་ཕབ་འབད་དེ་ཡོད་ཟེར་ཨིན་མས། ECMS, any clearing and ལམ་ལུགས་འདི་ལག་ལེན་འཐབ་དང་འབྲེལ་ཚོང་པ་ཚུ་གིས་དབང་ཆ་བྱིན་ཡོད་པའི་ལས་སྡེ་ཚུ་གིས་གསལ་བསྒྲགས་འདི་ཡོངས་འབྲེལ་ནང་བཙུགས་ཚུགས། ཁོང་ཆ་ཁྱབ་གསལ་བསྒྲགས་སྤྲོད་པར་ཅ་དམ་ཡིག་ཚང་དང་ས་མཚམས་ཁར་ཡོད་པའི་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ནང་འོང་མི་དགོ། CEOs at the border to submit a declaration. ལམ་ལུགས་འདི་གིས་ཅ་དམ་གྱི་བྱ་རིམ་ཚུ་འཇམ་ཏོང་ཏོ་བཟོ་ཡོད་པའི་ཁར་བྱ་རིམ་དེ་ཚུ་འཛོལ་བ་མེདཔ་དང་ཕན་ནུས་ཡོདཔ་སྦེ་བཟོ་ཚུགས་པའི་རེ་བ་འདུག། ད་རུང་ལམ་ལུགས་འདི་ལས་བརྟེན་གཡོ་སྒྱུ་དང་ནག་ཚོང་གི་ཉེན་ཁ་ཚུ་ཡང་མར་ཕབ་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་ལུ་དར་རྒྱས་ཐང་གཡུས་ཚན་ནང་ས་དོང་བརྐོ་བཞག་མི་དང་གློག་མེ་ར་བ་ཚུ་གི་གླངམོ་ཆེ་ཚུ་གཡུས་ཁ་ལས་ཕར་འཐེན་ནི་ལས་བཀག་ཚུགས་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་གཡུས་དེ་ནང་གླངམོ་ཆེ་ཚུ་འཐེན་དོ་ཡོད་རུང་གློག་མེ་ར་བ་ཚུ་གི་སྦོ་ལོགས་ཁ་ལས་ཕར་ས་དོང་བརྐོ་བཞག་མི་དེ་གིས་གླངམོ་ཆེ་འོང་མི་གི་གྱངས་ཁ་དེ་ཉུང་སུ་འགྱོ་དོ་ཡོདཔ་ཨིན་མས། ཐབས་ལམ་འདི་ཚུ་བཏོན་པའི་ཤུལ་གཡུས་འདི་ཁ་ལུ་གླངམོ་ཆེ་གཅིག་ཙམ་ཅིག་ཐོན་ཡོདཔ་ཨིནམ་ད་འདི་གིས་ཚོང་ཁང་གཅིག་གུ་གནོད་སྐྱོན་རྐྱབ་ནུག། ཏེ་གློག་མེ་ར་བ་བསྒོར་ནི་དང་སའི་དོང་ཚུ་བརྐོ་ནི་འདི་སྤྱི་ལོ་2022ཀྱི་སྤྱི་ཟླ་4པའི་ནང་ལས་འགོ་བཙུགས་ཏེ་ན་ཧིང་སྤྱི་ཟླ་5པའི་ནང་མཇུག་བསྡུ་ཡོདཔ་ཨིན་མས། ད་རེས་སའི་དོང་ཚུ་ཚེར་མ་གིས་སྤུར་ཏེ་ཡོདཔ་ལས་མཐོང་ཡང་མི་མཐོང་དོ་ཡོདཔ་ཨིན་མས། གློག་མེ་ར་བ་དང་སའི་དོང་ཚུ་ཀི་ལོ་མི་ཊར་ཕྱེད་དང་ལྔ་དེ་ཅིག་གི་ས་ཁར་ཁྱབ་སྟེ་ཡོདཔ་ཨིན་མས། यो ट्रेन्चिङ र फेन्सिङ हुन कारणले गर्दा अलिक फाइदा छ। སའི་དོང་བརྐོ་མི་དང་གློག་མེ་ར་བ་ཚུ་གིས་གླངམོ་ཆེ་ཚུ་གཡུས་ཁ་ལས་འོང་ནི་ལས་བཀག་ཚུགས་པས། མ་པ་གླངམོ་ཆེ་ཚུ་གིས་གློག་མེ་ར་བ་འདི་འཇམ་ཏོག་ཏོ་སྦེ་མེདཔ་བཏང་དོ་ཡོད་རུང་སའི་དོང་བརྐོ་བཞག་མི་འདི་གིས་ཁོང་ཆ་ཁྱབ་འགྱོཝ་ད་ལུ་ལཱ་ཁག་བཏངམ་མས། चाहिँ उनीहरू भाग्ने ठाउँ पनि उनीहरूको अप्ठ्यारो हुँदो रहेछ। त्यसले गर्दाखेरि हामीलाई फाइदा छ सर, छन् चाहिँ। ད་ཟླཝ་རེ་རེ་ནང་ལུ་ར་ཚར་གཉིས་ཚར་གཅིག་སྦེ་ཨ་ནི་བཟུམ་སྦེ་གི་ནཱ་ལུ་ལམ་ཆས་འདི་ཚུ་ཐོན་མི་གི་གནས་སྟངས་འདི་ཚུ་དེ་སྦེ་ཤེས་ཤེས་ཞུ་ནི། ད་ལོ་ཐོག་འདི་ཚུ་ཡང་ཁྱིམ་འདི་ཚུ་ཡང་མེདཔ་བཏང་སྦེ་དེ་སྦེ་གི་ཧེ་མ་གི་གནམ་མེད་ས་མེད་དེ་སྦེ་གི་ཡོད་ཟེར་ཞུ་ནི་ལགས། སྟབས་མ་བདེཝ་འདི་ཚུ། ད་ཨ་ནི་ཕེན་སིང་དང་དེ་ལས་ཊེན་ཅིང་གཉིས་ཆ་ར་རྐྱབ་ཚར་ཞིནམ་ལས་འདི་རུང་ཧེ་མ་བ་ཕྱདཔ་ད་ད་ལྟོ་འདི་ལོ་གཅིག་ནང་ལུ་ཚར་གསུམ་བཞི་དེ་ཅིག་ལས་བརྒལ་མ་ལྷོད་ཟེར་ཞུ་ནི། पस्नु त जनावर अब यो खोल्चीमा अलिक राम्रो काम। རོགས་ཚུ་ས་གནས་ཁག་བཞི་ནང་མེདཔ་ཐལ་ཏེ་ཡོདཔ་ལས་གླངམོ་ཆེ་ཚུ་དེ་ཁ་ལས་སྦེ་འཛུལཝ་མས། ལམ་འདི་ཚུ་ཡང་ལེགས་ཤོམ་སྦེ་བཀག་ད་པ་ཅིན་ཕན་ཐོགས་ནི་ཨིན་མས། र यसले बिगार गरेको हो। དམངས་མི་གིས་སླབ་མི་ནང་གཡུས་ཁའི་ས་གནས་ལ་ལུ་ཅིག་ནང་ཆུ་དོང་དང་གློག་མེའི་ར་བ་ཚུ་གནམ་བྱཱར་མེདཔ་ཐལ་ཏེ་ཡོདཔ་ལས་གླངམོ་ཆེ་ཚུ་དེ་ཁ་ལས་སྦེ་གཡུས་ཁ་ལུ་འཛུལཝ་མས་ཟེར་ཨིན་མས། ཁོ་གིས་སླབ་མི་ནང་རྒེད་འོག་ཡིག་ཚང་གིས་གནད་དོན་འདི་ལེགས་ཤོམ་སྦེ་བལྟ་ཞིནམ་ལས་ཐབས་ལམ་ཚུ་སྟོན་འོང་ཟེར་བཤད་ཅི། ལས་འགུལ་འདི་ཡང་འཛམ་གླིང་རི་དྭགས་མ་དངུལ་གྱིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་1600000འགྲོ་སོང་བཏང་སྟེ་འགོ་འདྲེན་འཐབ་ནུག། ཏེ་ལས་འགུལ་འདི་གིས་ཁྱིམ་གུང་པ་165དེ་ཅིག་ལུ་ཕན་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཡོད་པའི་རྒྱལ་ཡོངས་ལུག་གི་རིག་གསར་ལྟེ་བ་དང་འཁྲིལཝ་ད་འབྲུག་ལུ་ལུག་གི་གྱངས་ཁ་ཚུ་མར་ཕབ་འགྱོ་དོ་ཡོད་མི་དང་བསྟུན་ལོ་ལྟར་བཞིན་དུ་ར་བརྒྱ་ཆ་5་དང་6་དེ་ཅིག་གིས་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་ལས་འགོ་དཔོན་ཚུ་གིས་སླབ་མི་ནང་ལུག་གི་གྱངས་ཁ་མར་ཕབ་འགྱོ་མི་དེ་ཡང་ཁེབ་ས་མར་ཕབ་འགྱོ་མི་དང་རི་དྭགས་སེམས་ཅན་ཚུ་ལས་བརྟེན་པའི་ཉེན་ཁ་ཚུ་ཐོན་ཐོན་ས་ར་ཡོད་ནི་དེ་གིས་ཨིན་ཟེར་བཤད་ཅི། ལུག་གི་གྱངས་ཁ་མར་ཕབ་འགྱོ་མི་གཡུས་ཚན་ཚུ་གི་གྲས་ལས་གཅིག་ཆུ་སྨད་རྒེད་འོག་ཞུ་རི་གཡུས་ཚན་འདི་ཨིན་མས། ད་རེས་གཡུས་ཚན་འདི་ནང་ཁྱིམ་གུང་པ་བརྒྱད་དེ་ཅིག་ཡོད་ས་ལས་མང་ཤོས་ཅིག་ར་ལུག་འཚོ་དོ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ཚུ་ནང་ལས་རི་དྭགས་སེམས་ཅན་ཚུ་གིས་ལུག་ལུ་གནོད་པ་བཀལ་ནི་འགོ་བཙུགས་ཡོདཔ་ལས་ལུག་གི་གྱངས་ཁ་ཡང་ཧ་ལམ་ཅིག་གིས་ར་མར་ཕབ་སོང་སྟེ་འདུག། ཧེ་མ་ཨ་ནི་ལུག་གི་ཁྱིམ་འདི་ནང་ལུག་30་དེ་ཅིག་འཚོ་ནི་ཡོད་རུང་མི་ཚུ་གིས་སླབ་མི་ནང་ཞག་གཅིག་གི་ཚེ་ལུག་ཆ་མཉམ་ར་རི་དྭགས་སེམས་ཅན་ཚུ་གི་ཁ་ལུ་ཤོར་བའི་ཤུལ་མ་ཁྱིམ་འདི་སྟོངམ་སྦེ་ར་ལུས་སོ་ཡི་ཟེར་བཤད་ཅི། ང་བཅས་འདི་ལུག་འདི་ལེགས་ཤོམ་སྦེ་ར་འཚོ་དོ། ལུག་ལེགས་ཤོམ་སྦེ་འཚོ་རུང་ར་རི་དྭགས་ཀྱི་སེམས་ཅན་གྱིས་མ་པ་ལས་ར་ཡར་འདྲེན་བཏང་མི་ཚུགས་པས། ལ་ལུ་ཉིནམ་རེ་རེ་གཉིས་གཉིས་གསུམ་གསུམ་ག་ཅི་ཅིག་བདག་འཛིན་འབད་རུང་ར་བསད་བཏངམ་མས། ཨ་ནི་འབད་དེ་གིས་འདི་ལུག་འདི་ཚུ་མ་པ་ལས་ཡར་འདྲེན་བཏང་མ་ཚུགས་ལགས། ཧེ་མ་འབད་བ་ཅིན་ལུག་30 40 50 ད་བརྒྱད་དགུ་ཨ་ནེམ་ཅིག་ལུ་ལྷོད་ཅི། ད་རེས་ཞུ་རི་གཡུས་ཚན་ནང་ལུག་ཁལ་4ལྷགཔ་ཅིག་ཡོདཔ་ད་མི་ཚུ་གིས་བཤད་མི་ནང་ལུག་གཉིས་དེ་ཅིག་གིས་ཧེ་མ་འབད་བ་ཅིན་100ལྷགཔ་ཅིག་སྡོད་ཅི་ཟེར་ཨིན་མས། དེ་བཟུམ་སྦེ་རྒྱལ་ཡོངས་ལུག་གི་རིག་གསར་ལྟེ་བའི་གནས་སྡུད་དང་འཁྲིལ་རུང་སྤྱི་ལོ་1988ལས་ལུག་གི་གྱངས་ཁ་འདི་བརྒྱ་ཆ་75གིས་མར་ཕབ་སོང་སྟེ་ཡོདཔ་ཨིན་པས། དེ་ཡང་གྱངས་ཁ་མཐོ་ཤོས་ར་སྤྱི་ལོ་2021དང་22ནང་ར་བརྒྱ་ཆ་6གིས་མར་ཕབ་འགྱོ་མི་འདི་ཨིན་མས། ལུག་གསོ་སྐྱོང་འབདཝ་ད་ལུ་ལུག་གི་ནང་ལས་འོང་འབབ་འབད་ཅི་ལས་ལྷགཔ་གཞན་ག་ནི་ཡང་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འོང་འབབ་གནམ་མེད་ས་མེད་ཅིག་ཐོན་མ་ཚུགསཔ་འབདཝ་ད་ལུ་ཏེ་མི་ལུ་བཅའ་དགོཔ་སྦེ་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཨ་ནི་སྦེ་མར་ཉམས་ཏེ་འགྱོ་མི་འདི་ཅིག་ཨ་ནི་ཨིན་པས་ཟེར་ལགས། མ་གཞི་ལུག་འཚོ་མི་གི་གྱངས་ཁ་འདི་མར་ཕབ་སོང་སྟེ་ར་འབད་རུང་འགོ་དཔོན་ཚུ་གིས་བཀོད་མི་ནང་ལྟེ་བ་འདི་ནང་ལས་ལུག་མང་སུ་སྦེ་མཁོ་འདོད་བཀོད་མི་ཡང་ཐོནམ་མས་ཟེར་བཤད་ཅི། དེ་གིས་སྦེ་རྒྱལ་ཁབ་ནང་ལུག་འཚོ་ནི་གི་སྲོལ་འདི་མར་ཉམས་མ་བཅུག་པར་བཞག་ནིའི་དོན་ལས་ལུག་རིག་གསར་ལྟེ་བ་གིས་མི་སེར་ཚུ་ལུ་ལུག་ཚུ་བཀྲམ་དོ་ཡོདཔ་མ་ཚད་དགོས་མཁོའི་རིག་རྩལ་གྱི་སྦྱོང་བརྡར་ཚུ་ཡང་སྟོང་པ་སྦེ་བྱིན་དོ་ཡོདཔ་ཨིན་པས། གཞུང་གིས་ལུག་ཚུ་གནང་ཡོདཔ་ལས་ད་རེས་གནས་སྟངས་འདི་ལེགས་ཤོམ་འགྱོ་དོ། ང་བཅས་ཀྱིས་སྦྱོང་བརྡར་ཉིནམ་དྲུག་འབད་མི་ཅིག་འབད་ཡི་ལགས། ཏེ་ང་བཅས་ཀྱིས་འདི་ཨ་ནི་བེ་འཁྱེག་ནི་ནང་ཨིན་ལགས། བེ་འཁྱེག་ནི་གི་སྦྱོང་བརྡར་ཉིནམ་དྲུག་ཐོབ་ཅི་ལགས། མར་ང་བཅས་ཁ་དུང་བི་ཐང་ལས་འགོ་དཔོན་འདི་ཚུ་བྱོན་སྦེ། དེ་ལས་བེ་བཏོག་པ་ཡང་ཨ་ནི་འབད་ཡི་ལགས། ཕར་བེ་བཏོག་པ་འདི་ཕར་དུང་བི་ཐང་འགྱོ་ཡི་ལགས། ཏེ་ཨ་ནི་འདི་ལེགས་ཤོམ་ཅིག་ཤེས་མ་ཚུགས་ནུག་ལགས་བེ་བཏོག་ནི་འདི། དེ་མ་ཚད་ལྟེ་བ་འདི་གིས་མི་སེར་ཚུ་ལུ་བེ་ཚུ་གི་ཡ་ཁྲ་དང་བུམ་ཐང་དམར་ཁྲ་འཐག་ནི་གིས་མ་དོ་བར་གཞན་མི་ཐོན་སྐྱེད་ཚུ་བཟོ་ནི་ནང་གཙོ་བོ་བཏོན་དགོ་པའི་སླབ་དོ་ཡོདཔ་ཨིན་པས། ཏེ་ང་བཅས་ཀྱིས་ཨ་ནི་ཡུ་ཊུབ་འདི་ཚུ་ནང་ལས་བལྟ་འབདཝ་ད་ལུ་ཏེ་ཌའི་ཕེལ་ཊིང་དང་ཝེཊ་ཕེལ་ཊིང་ཟེར་ཨ་ནི་ཆུ་ནང་ལུ་སྦེ་ཏེ་མཉེ་ཞིནམ་ལས་གདན་བཟོ་ནི་གི་ལམ་ལུགས་ཅིག་ཡང་འདུག། དེ་ལས་ཁབ་ཀྱིས་གསོབ་ཞིནམ་ལས་སྦེ་ཨ་ནི་ང་བཅས་ར་གི་དགོ་མི་ཅ་ལ་འདི་ཚུ་ཨ་ལུ་འདི་ཚུ་གི་སེམས་གསོ་ནི་གི་ཅ་ལ་འདི་ཚུ་ཡང་བཟོ་ནི་གི་ལམ་ལུགས་ཅིག་ཡང་འདུག། ང་བཅས་ཀྱིས་འདི་ཐབས་ལམ་སོ་སོ་ཅིག་སྦེ་ གནས་སྐབས་སོ་སོ་ཅིག་སྦེ་ཁོང་ལུ་ཨ་ནེ་སྦེ་བྱིན་ཚུགས་པ་ཅིན་ཁོང་གི་ལུག་གསོ་སྐྱོང་འདི་ཨ་ཙི་ཅིག་བདག་འཛིན་མེད་པས་ག་ཟེར་ལོ། ད་རེས་རྒྱལ་ཁབ་ནང་ལུག་སྟོང་ཕྲག་10་དེ་ཅིག་ཡོདཔ་ད་ལུག་ཚུ་བུམ་ཐང་གིས་མ་དོ་བར་བསམ་རྩེ་དང་ཀྲོང་གསར་དེ་ལས་བཀྲ་ཤིས་སྒང་དང་དབང་འདུས་ཕོ་བྲང་གི་ས་གནས་ལ་ལུ་ཅིག་ནང་ཡང་འཚོ་དོ་ཡོདཔ་ཨིན་པས། བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ན་གཞོན་700་དེ་ཅིག་གིས་ཉི་གློག་ཉིམ་མ་རནམ་པའི་ཧེ་མ་ལོ་ལེགས་བྱང་སྟེ་ཁྱིམ་བགོ་བཤའ་རྐྱབ་ཅི་ར་འགྱོ་ཡོདཔ་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་ཧེ་མའི་གཟའ་ཟླཝ་ལས་ར་ལོ་ལེགས་བྱང་སྟེ་ཐིམ་ཕུག་གི་ས་གནས་ཁག་11་ནང་འགྱོ་ནུག། ཉི་གློག་གི་སྐབས་ལོ་ལེགས་འདི་ཁྱབ་ཆེ་སུ་ཅིག་ནུབ་ཕྱོགས་རྫོང་ཁག་ཚུ་ནང་བྱང་དོ་ཡོདཔ་ད་འདི་ཡང་མང་ཤོས་ཅིག་ར་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཐིམ་ཕུག་རྫོང་ཁག་གི་ཨ་ལུ་ཚུ་གིས་བྱང་སོ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ན་གཞོན་ཚུ་སྡེ་ཚན་སོ་སོ་སྦེ་གཅིག་ཁར་འཛོམས་ཞིནམ་ལས་ས་གོ་མ་འདྲཝ་ཚུ་ནང་འགྱོ་སྟེ་ལོ་ལེགས་བྱང་ཐངས་འདི་ཉིནམ་ལྔ་གི་རིང་བྱང་འོང་པས་ནུག། ན་གཞོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་ལས་རིམ་འདི་ནང་གྲལ་ཁར་གཏོགས་མི་འདི་ཡང་གནམ་དགུན་གྱི་ངལ་གསོའི་དུས་ཚོད་ཁར་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་ཨིན་ཟེར་བཤད་ཅི། ང་བཅས་ལོ་ལེགས་ཟེར་མི་འདི་ལམ་སེང་གཉིསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ་མི་ཚུ་སྒོ་བརྡུང་བརྡུང་ཞིནམ་ལས་ལོ་ལེགས་བཅུག་ཟེར་བའི་སྨོན་ལམ་སྨོན་ཚིག་ཚུ་བཙུགས་ཏེ་དང་ད་ཅི་སྦེ་ཐོནམ་ད་ལུ་ང་བཅས་ར་ད་ཉེ་རང་དང་ཡེ་ཤེས་སྦོམ་བྱུང་མས་ཟེར་ཞུ་ནི་ཨིན་ལགས། ཏེ་ད་ནངས་པ་རྒྱལ་ཁབ་ཡར་རྒྱས་ལས་བརྟེན་ལོ་ལེགས་བྱང་མི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་དེ་སྦེ་ཨ་ནི་ལོ་ལེགས་བྱང་ཨ་ནི་འབདཝ་ད་ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་ཨིན་ཟེར་ཞུ་ནི་ཨིན་ལགས། ང་ལོ་ལེགས་བྱང་སྦེ་སེམས་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེགས་བྱང་དགོ་མི་འདི་ར་རོགས་སེམས་དགའ་ཏོག་ཏོ་སྦེ་འོང་བཅུག་ནི་རང་གི་རོགས་ཀྱི་ཁྱིམ་འདི་ཚུ་ཡང་དགའ་ཏོག་སྦེ་སྡོད་བཅུག་ནི་གི་དེ་ལས་ང་བཅས་ལོ་ལེགས་བྱང་སྦེ་སྨོ་ལགས། དེ་ལས་ང་བཅས་བདུད་རྩི་མཚོ་ལུ་བལྟ་འོང་བ་ལས་འདི་ར་ཨ་ནི་ལོ་ལེགས་བྱང་དེ་ལས་ཨ་ནི་ནགས་ཚལ་གྱི་ཐིམ་འདི་ཚུ་བལྟ་འོང་དྲག་ནི་མས་ཟེར་ནི་ལགས། ཏེ་ལས་རིམ་འདི་ཡང་ན་གཞོན་ཚུ་གི་དོན་ལས་ནང་ཆོས་དང་ལམ་སྲོལ་གོམས་འདྲིས་སྦྱོང་བརྡར་ལས་རིམ་གྱི་ཆ་ཤས་ཅིག་ཨིནམ་ད་ལས་རིམ་འདི་ཡང་གཞུང་གྲྭ་ཚང་གི་བདེ་སྲུང་ནང་ཆོས་ལས་རིམ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ཡང་ན་གཞོན་ཚུ་ལུ་ལོ་ལེགས་བཟུམ་གྱི་ལམ་སྲོལ་ཚུ་གི་ཁུངས་དང་དགོས་པ་ཚུ་གི་སྐོར་ལས་སྟོན་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། ད་རེས་ཟླ་ངོ་གཅིག་གི་སློབ་སྦྱོང་སྦེ་ཨིན། ཏེ་ད་ལྟོ་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། ཏེ་ད་ནཱ་ལས་ཕར་ད་ད་རེས་ང་བཅས་ཀྱིས་དབྱིན་ཟླ་དང་པའི་གི་ཏ་རིག་25་ཚུན་ཚོད་ཏེ་ཨ་ལུ་གིས་ཏེ་བཅའ་མར་གཏོགས་ཏེ་འོང་། ཏེ་ང་བཅས་ཀྱིས་ཏེ་ཁོང་ཆ་ཁྱབ་ལུ་ག་དེ་དྲག་དྲག་ཅིག་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་འབད་དེ་གི་རྒྱུན་སློབ་ཕྲུག་ཨ་ལུ་འདི་ཚུ་ཏེ་དལཝ་སྦེ་མ་བཞག་པར་ཏེ་ད་ང་བཅས་ཀྱིས་ག་ར་ན་གཞོན་བུཚ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། དེ་བཟུམ་སྦེ་སྤུ་ན་ཁ་ལུ་མི་རྒན་གཞོན་མེདཔ་གཅིག་ཁར་འཛོམས་ཏེ་ལོ་ལེགས་འདི་བྱངམ་ཨིན་མས། ཏེ་ང་བཅས་དེ་སྦེ་ལོ་ལེགས་བྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེགས་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་བཟུམ་ཅིག་ཨིན་པས་ཟེར་ཞུ་ནི་ལགས། རྐྱེན་དང་བར་ཆད་ལུས་ལུ་ན་ཚ་དང་སེམས་ལུ་སྡུག་བསྔལ་འདི་ཚུ་ཏེ་ལོ་དུས་ཅི་གསརཔ་འགོ་ཚུགསཔ་ལས་འགོ་བཙུགས་ཏེ་གི་སྦེ་ཏེ་མཇུག་མ་བསྡུ་ཚུན་ཚོད་ཀྱི་བར་ན་སང་ཕོད་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་ཏེ་སྨོན་ལམ་བཏབ་པའི་གི་ཚིག་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ལོ་ལེགས་མི་རྒན་ཤོས་ཀྱིས་བྱང་མི་བཏུབ་གཞོན་ཤོས་ཀྱིས་བྱང་བཏུབ་ཟེར་ཏེ་མིན་འདུག་ཟེར་མཇལ་ནི་ཨིན་ལགས། ཨིན་རུང་ཏེ་ང་བཅས་ར་ན་གཞོན་ག་ར་རང་རང་སོ་སོ་སྤྲོ་བ་ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གི་སྦེ་ཏེ་དེ་སྦེ་བྱང་ས་མཐོང་ཅི་ཟེར་ཞུ་ནི་ཨིན། ཏེ་ཨ་ལུ་ཚུ་གིས་ལོ་ལེགས་བྱང་མི་སྐབས་ཐོབ་མི་ཆོམ་ཚུ་འབག་སྟེ་སྤྲོ་བ་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཁྲོམ་ཁ་ལས་ཕར་སྡོད་མི་ཚུ་གིས་སློབ་ཕྲུག་ཚུ་སོ་རི། ཁྲོམ་ཁ་ལས་ཕར་སྡོད་མི་སློབ་ཕྲུག་ཚུ་གིས་གནམ་དགུན་གྱི་ངལ་གསོའི་སྐབས་ལས་རིམ་འདྲཝ་མ་འདྲཝ་ཚུ་ནང་གྲལ་ཁར་གཏོགས་ཡོད་རུང་གྲོང་གསེབ་ཀྱི་སློབ་ཕྲུག་ཚུ་འབད་བ་ཅིན་ཁོང་རའི་ཕམ་ཚུ་ལུ་རྒྱབ་སྐྱོར་འབད་དེ་གཡུས་ཁར་ར་སྡོད་དོ་ཡོདཔ་ཨིན་མས། ཨིན་རུང་ད་རེས་གྲོང་གསེབ་ཀྱི་སློབ་ཕྲུག་50་དེ་ཅིག་ལུ་གནས་སྟངས་འདི་སོ་སོ་ཅིག་སྦེ་ར་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་ཐིམ་ཕུག་ལུ་འོང་སྟེ་Bridge the Gap ཟེར་མི་འབྲུག་རྐང་རྩེད་ཚོགས་པའི་ལས་རིམ་ཅིག་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པ་གིས་སྐྱེས་ལོ་16་མན་ཆད་འབད་མི་གྲོང་གསེབ་ཀྱི་སློབ་ཕྲུག་ཚུ་ལུ་རྐང་རྩེད་ཀྱི་སློབ་སྟོན་ལས་འགོ་བཙུགས་ཏེ་འགྲན་བསྡུར་ཚུ་དང་གཞན་མི་ལས་རིམ་ཚུ་འགོ་འདྲེན་འཐབ་ནུག། ཏེ་གྲལ་ཁར་གཏོགས་མི་ཚུ་ཡང་བཀྲ་ཤིས་སྒང་མེ་རག་སློབ་གྲྭ་ཆུང་བ་དང་སག་སྟེང་འབྲིང་རིམ་སློབ་གྲྭ་འོག་མ་དེ་ལས་མོང་སྒར་རྩ་མང་སློབ་གྲྭ་ཆུང་བ་དང་ཧཱ་རང་རྩེ་སློབ་གྲྭ་ཆུང་བ་དེ་བཟུམ་སྦེ་བསམ་རྩེ་སེང་ལྡེང་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་ཨིན་མས། ཐིམ་ཕུག་འོང་ནི་གོ་སྐབས་ཐོབ་མི་འདི་འགོ་དང་པ་ཅིག་ཨིན། འདི་ནང་དུ་ངེ་ལས་ཐིམ་ཕུག་ནང་འོངམ་ད་ལྟ་རྒྱ་མཐོང་རྒྱ་ལེ་ཤ་ཐོན་འདུག་ལགས། རིག་པ་གསརཔ་ཡང་ནཱ་ལས་ཐོབ་ནི་འདུག་ལགས། འདི་ནང་དུ་ངེ་ལས་ཆ་རོགས་གསརཔ་ལེ་ཤ་བཟོ་ཚུགས་པས་ལགས། དེ་ལས་ང་བཅས་ཚུ་ཤེས་འགྱོ་ནི་གི་གོ་སྐབས་ཡང་ཐོབ་ཅི་ལགས། ཏེ་ང་ནཱ་འོངམ་སྦེ་ཏེ་ཚོར་བ་ག་དེ་སྦེ་ར་བྱུང་ཟེར་བ་ཅིན་ཏེ་ང་རང་གིས་སྔོན་མ་མ་མཐོང་མི་གི་ཏེ་ཅ་ཆས་དང་ཤེས་འགྱོ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ད་རུང་གོ་སྐབས་འདི་ག་དེམ་ཅིག་ཐོབ་རུང་ཏེ་བཅའ་མར་གཏོགས་ནི་བློ་སྤོབས་འདི་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ང་ར་ཕར་སང་ཕོད་ལོག་ཨིས་ཀུལ་འཛུལ་ད་ཏེ་ཆ་རོགས་ཚུ་ལུ་ཏེ་ང་རང་གི་ཨེགསི་པི་རི་ཡེནསི་ག་དེ་སྦེ་ཐོབ་ཅི་ག་ཏེ་ཤེར་འབད་ནི་ཟེར་ཞུ། མཐའ་ཟུར་གྱི་གཡུས་ཁ་ལུ་ལས་རིམ་ཨ་བཟུམ་ཐོབ་ནི་ཨིན་མི་ཐོབ་ད་གནམ་མེད་ས་མེད་སེམས་དགའ་ཡི་ལགས། ཏེ་ལོག་ཨ་བཟུམ་གོ་སྐབས་ཐོབ་པ་ཅིན་འོང་ནི་རེ་བ་ཡོད་ལགས། ཏེ་ཆ་རོགས་ནང་ལེ་ཤ་བཟོ་ཡི་ལགས། ང་ཐིམ་ཕུག་ནང་འོང་སྦེ་གནམ་མེད་ས་མེད་སེམས་དགའ་ཡི། ཆ་རོགས་ཚུ་ཡང་ལེ་ཤ་ཐོབ་ཅི། རིག་པ་ཡང་གསརཔ་ཐོབ་ཅི། གོ་སྐབས་འདི་བཟུམ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། འབྲུག་རྐང་རྩེད་ཚོགས་པ་གིས་འདི་བཟུམ་མའི་ལས་རིམ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས་ཟེར་ཞུ་ནི་ལགས། ལས་རིམ་འདི་ནང་བཅའ་མར་གཏོགས་ཏེ་གནས་སྐབས་གསརཔ་ཚུ་ཡང་ལེ་ཤ་ཐོབ་ཅི་ལགས། དེ་མ་ཚད་ཆ་རོགས་ཚུ་ཡང་གསརཔ་ལེ་ཤ་བཟོ་ཡི་ལགས། འབྲུག་རྐང་རྩེད་ཚོགས་པ་གིས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་གྲོང་གསེབ་ནང་སྡོད་མི་ཚུ་གི་མི་ཚེ་འདི་བསྒྱུར་བཅོས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། དེ་ཡང་ཚོགས་པ་དང་འཁྲིལཝ་ད་ལས་རིམ་དེ་ཡང་གྲོང་གསེབ་ནང་ཡོད་པའི་སློབ་གྲྭ་ལྔའི་སློབ་ཕྲུག་ཚུ་ལུ་གོ་སྐབས་ཚུ་བྱིན་ནི་གི་དོན་ལས་ལོ་ལྟར་གྱི་ལས་རིམ་ཅིག་ཨིན་ཟེར་བཤད་ཅི། ཏེ་ཉིནམ་ལྔ་གི་ལས་རིམ་འདི་ད་རིས་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་ Kuzuzangpo, you're watching the English news on BBS with me, Kipchu. In the headlines. Bhutanese exporters urge Bangladeshi government to explore rail transport for trade. And RTC Women's FC crowned Bhutan Women's National League 2023 champions. Now the details. Gender norms and a lack of faith in women leadership continue to deter Bhutanese women from contesting in parliamentary elections. This is according to the two political parties, BTP and PDP, that have six women candidates in total contesting the general round of the fourth National Assembly elections. This, they say, reflects the gender imbalance that persists despite efforts towards gender equality in various spheres. Dorji Wangmo, representing Kengkhar Weringla constituency in Mongar, Tshering Lhadon from Chumey Ura constituency in Bumthang, and Ugyen Dem, representing Khathey Laya constituency in Gasa, are the three female candidates of the BTP. Similarly, the three female candidates in PDP are Dimple Thapa from Ugyentse Yoeseltse constituency in Samtse, Dorji Choden representing Thrimshing constituency in Trashigang, Lekden Zangmo representing Khar Yurung constituency in Pemagatshel. The number of women candidates contesting the general round this time is a drop from 10 women candidates who contested the general round of the 2018 NA elections. Dashu Dechen Wangmo, a former politician, says it is important for women to show support and have faith in fellow women's leadership if Bhutan is to see a greater representation of women in politics. Mentorships are equally important, to mentor, to bring together, to have conversations, to share our ideas, to relate to someone and say, "Oh, hey, I have the same problem, but how do we find solutions to our common problem?" And for that, I think we need sisterhood, we need solidarity, we need people to believe that women can do what men can do. Likewise, Namgay Zam, a gender activist, says it is not fair to have only three women candidates in each party for the general round, adding this will affect the decisions that the parliament endorses. I think that it will be a huge challenge, especially because in this round we only have six women, right? Three from each party. Three out of how many seats, right? 47 seats. How is that fair? I don't know if that is fair. And it will definitely impact the kind of decisions that are made in parliament, definitely, because there's just three women who will be voting, right? Or who will have their say in matters that are important at a national level. Women don't see things as men do, and men don't see things as women do. We're just wired very differently. She added that there should be incentives to encourage and increase the number of women participation in politics. Meanwhile, representatives of the two parties contesting the general round say that limited public support and adherence to social norms are the main reasons contributing to the low participation of women in politics. Gender equality is very much integral part of the government policies and plan. And likewise, we have also made an attempt to reach out to few of the females in the executive level to join our party, but they denied. So it is my personal opinion that it is not that they are not interested. In the past, we have seen that many have come forward as a candidate and some as a party president, but maybe I think they did not get the intended, expected support from the public. We aspire to have at least 50% of women in politics, especially in PDP. But we did not get the number of women candidates that we expected. One of the main reasons why we are not able to get a good number of women participating in politics is because of our social norms, where people believe that the leadership in women is more at home than in outside, or especially in politics. However, we have a women leadership in our party, the vice president, the former minister, Lyonpo Dorji Choden, who is actually the role model for all Bhutanese in the country. While the number of women candidates contesting the election this time is less, what is more concerning is how many of them will make it to the parliament. During the 2018 general round, only seven out of 10 women candidates were elected. Similarly, the 2013 general round saw only three out of 11 women candidates getting elected. Tashi Dekar, BBS News. The Office of the Media Arbitrator, OMA, has fined an individual and issued written warnings to five others for violating electoral laws. These individuals have shared edited videos, spread hate messages and defamatory remarks against the People's Democratic Party. According to the OMA, an individual named Tsenchu Dorji was fined 15,000 ngultrum and issued a letter of public reprimand for making defamatory remarks or hate speech against BTP's North Thimphu candidate. OMA stated that he is a repeat offender. He was also fined 15,000 ngultrum and was issued a written warning on 19th December last year for repeated sharing of videos containing hate messages in various WeChat groups. In addition, another individual, Karma, was issued a written warning for making defamatory remarks and hate speech against BTP's Nyishu Sephu candidate. Similarly, an individual named Lemo was warned for spreading hate speech and defamatory remarks against BTP in a Telegram group. The OMA warned Sigi Dorji, an individual, for making defamatory remarks and spreading hate speech against the BTP president. The OMA also issued written warning to another individual named Ugyen Dorji for third-party advertisement in favor of PDP on WeChat. This is Deki Lhazom for BBS News. Similarly, the OMA has fined and issued a letter of public reprimand to an individual for multiple violations of ECB rules and regulations. Four other individuals were issued written warnings for spreading hate messages and defamatory remarks against the Bhutan Tendrel Party. An individual named Sangay Lhendup was fined 15,000 ngultrum for sharing an edited video in a WeChat group concerning PDP's Kengkhar Weringla candidate. According to the OMA, he is a repeat offender. The man was issued a written warning on 19th December last year for third-party advertisement. Similarly, OMA issued a written warning to Sangay Tempa Jurchi, another individual, for sharing the same edited video. In addition, Ugyen Tshering, Damcho Wangchuk and Sonam Yeze were also given written warnings for spreading hate speech and defamatory remarks against PDP in several WeChat groups. The OMA also warned an individual named Thinley in writing for spreading hate messages and defamatory remarks against PDP's Thimphu candidates. She has also shared a screenshot of a Facebook post involving false information against PDP's North Thimphu candidate. This is Deki Lhazom for BBS News. The OMA also issued a written warning to an individual named Pope Thinley on Wednesday. According to the OMA, he shared videos containing defamatory remarks, hate speech and false information regarding both BTP and PDP on his TikTok account. The office stated that he was made to remove the videos from his account. ECB, in a news release issued this evening, stated that it had intercepted a number of vehicles going to different destinations today. The commission stated that the vehicles were heading to different districts, allegedly ferrying voters. The commission claimed they received information from credible sources. However, upon investigation, it could not establish conclusive evidence on the allegations in its entirety and allowed the vehicles and passengers to proceed to their destinations. Now, as the shortage of entry-exit ports are one of the main issues when it comes to trade with Bangladesh, Bhutanese exporters are now suggesting exploring railway connectivity. Bhutanese regulators also requested for an extension for the use of uncertified packing boxes used in exporting oranges. These were discussed during the Bhutan-Bangladesh Business Dialogue held in Phuentsholing and Gelephu in the last two days. During the meeting yesterday in Phuentsholing, connectivity was discussed as a major topic. Officials and exporters gathered at the meeting shared that exploring railway connectivity for trade has many benefits for both the countries. We would like to seek your, you know, support in notification of this railway connectivity. Of course, the rigorous attempt has been made from our side. With the Government of India, we also need some support from the Government of Bangladesh so that this will not only help the exporters from Bhutan, but it will also ease, you know, traffic congestions, both for import and export in the existing port. Most critical issue is the port la, the entry port where we unload from the border to the Bangladeshi nearby. But now few of our members are suggesting that we should also send the goods through the railway la, where the Indian Railway already plying from nearby to Calcutta directly, where the cost can be saved. Meanwhile, the Bangladeshi ambassador to Bhutan said that such meetings are important to understand the issues and challenges faced by the two countries. We arranged this meeting practically for, I need to know the problems, know the advantage, know the disadvantage. So today we have discussed the connectivity sectors and then our export and import diversification sectors and logistics sectors. In Gelephu, some boulder exporters said that their payments documents for boulder exported a few years ago have already expired and that they are not able to claim their amounts. Some also pointed out the issue related with delayed payments. We are trying our best to connect with the importers in Bangladesh, but we are not having any response with the importers in Bangladesh. So in that way, still our bills are still pending in our office. And it has been now, that also it has been almost 2 years. Because we are facing some payment, getting the payment in late. So we will be very grateful if Bangladeshi government facilitate us in getting the rail borders done. In response, Bangladeshi officials asked Bhutanese exporters to submit the concern in writing so that they could work on it. Meanwhile, the officials of Regional Agriculture Marketing and Cooperatives in Sarpang acknowledged the Bangladeshi government for approving uncertified packaging boxes for orange export and sought an extension of another 2 to 3 years to allow such boxes for orange export. The Bangladeshi officials urged the Bhutanese counterparts to speed up the development of infrastructure to produce certified boxes and not always ask for the waiver on the international export standards. Sometimes may come some fungal infection or some other criteria, it will not be fulfilled. By any agency will find something, and that is bad for us. We don't want to make that situation. So our request will be, extension is going on, so, but don't try only for extension. Attendees from both the countries said the meeting marks a positive step towards deepening trade between two nations and a commitment for further economic collaboration in the future. For Karma Wangdi and Kinley Dem, this is Tashi Dekar for BBS News. Although Haa and Paro are two distinct districts separated miles apart, people of the two districts share similarities in language and culture. One of them is the practice of offering the first harvest of crops to Haa's local deity, Chhundu, called as Chhundu Soekha. The practice is still very much alive with the people in the two districts making the offering annually, as in the olden days. Every year, on the 15th day of the 11th lunar month, people of Paro come to Jangana at Haa to make the offerings of rice and wine to the wrathful deity. The elderly residents gathered at the ritual said the practice is of huge significance to them. ཏེ་སྤ་རོཔ་འདི་ཚུ་ཕར་ཏེ་ག་ར་ནཱ་ས་ཕུད་དྲང་པར་འོང་ནི་ཡོད་ཟེར་ཞུ་དོ་ལགས། ད་ཨ་ནི་ས་ཕུད་དྲང་མི་འདི་ཏེ་དང་ཕུ་དང་ཕུ་འབད་བ་ཅིན་ཏེ་ང་བཅས་ཀྱི་ནཱ་ཧཱ་གི་མ་ས་ཆུང་དུ་ཟེར་སྤ་རོ་པའི་ཇོ་ཇོ་དྲག་སྐྱེས་ཟེར་ཏེ་ཁོང་གཉིས་ར་གནམ། In ancient times, Haa's Chhundu and Paro's Jojo Tharkey, who is commonly called as Abgeni, were very good friends. Once, when they were heading towards Tibet, they came across a river which was used for paddy cultivation. They then decided to take the water body to Bhutan. Then they decided to take the river to Bhutan. Then Jojo Tharkey gave a local wine to Chhundu, and when Chhundu got drunk, Jojo Tharkey is said to have taken the river towards Paro. So when Chhundu tried to divert the river towards Haa, Jojo Tharkey told him that although the river would be used for growing rice in Paro, the first harvest of the crop would always be offered to him. Then they agreed to settle the argument. ཨ་ནེ་སྦེ་མ་འབད། ཏེ་ད་བྱཱར་འདི་སྤ་རོ་ཚོགསཔ་སྦེ་འབད་རུང་ཏེ་ས་ཚོགསཔ་ཅིག་དང་པ་གི་ཕུད་འདི་ང་ཁྱོད་ལུ་དྲང་ནི་ཡོདཔ་སྦེ་འབད་གེ། ཏེ་ཁྱོད་ཀྱིས་ཨ་ནེ་སྦེ་འབད་མ་ད་ཟེར་ཏེ་ཨཔ་ཆུང་དུ་ལུ་ཨ་ནེ་སྦེ་ཞུཝ་ད་ཏེ་ཨཔ་ཆུང་དུ་གིས་ཏེ་ཕར་ལས་མར་མ་གཏང་དོ་ནུག་ཟེར་ཞུ་དོ་ལགས། The devotees said if they fail to come and make the offering every year, it is believed that illness and misfortune would occur in districts and in individual households. འཇིག་རྟེན་གྱི་གཏམ་ནང་ལུ་སླབ་སྲོལ་འདུག། ཏེ་ད་དཔེ་སྒྲུབ་པ་ཐུབ་རུང་སྒྲུབ་པའི་ཆོས་སྐྱོང་མ་ཐུབ་ཟེར། ཏེ་ང་བཅས་རའི་གི་སྐྱེས་ལྷ་འདི་ད་ཕ་མ་བསྟེན་པའི་གི་ཆོས་སུ་འབད་ས་ཅིག་ལས་ཏེ་ད་ལོ་འཁོར་གྱི་ལྷ་མཆོད་འདི་མ་རྐྱབ། བོན་འདི་ཚུ་ཕ་མ་གིས་འབད་དོ་བཟུམ་སྦེ་མ་མཆོད་པར་འབདཝ་འདྲཝ་ཅིག་འབད་བ་ཅིན་ད་བུ་ཚ་ལུ་འབད་རུང་རང་ལུ་འབད་རུང་ཏེ་ཨ་ཙི་རེ་ཁྱིམ་ནང་ན་ཚ་ག་ཅི་གི་ཐད་ལས་འབད་རུང་སྡུག་བསྔལ་ཏེ་ཁོ་གིས་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ་ར་བྱུང་ལགས། འདི་ཏེ་གསོལ་ཁ་མ་ཕུལ་བར་བཞག་པ་ཅིན་ཏེ་ཨ་ནི་སྦེ་མི་ཙར་ཙར་གཏོང་། ནོར་ཚོགས་དུམ་གྲ་རེ་ཐོན་སྦེ་ཏེ་གནོད་དོ་མས། ཧཱ་གི་ཆུང་དུ་དང་སྤ་རོ་དྲག་སྐྱེད་ཀྱི་ཏེ་ཁ་ཚིག་ཅིག་ཡོདཔ་ལས་བརྟེན་ཏེ་ཏེ་ནི་མ་གསོལ་བཟུམ་ཅིག་འབད་བ་ཅིན་ཏེ་ཕར་སྤ་རོ་གི་ལོ་ཐོག་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་མི་འོང་ནི་དང་ཏེ་མི་འདི་ཚུ་ལུ་ཡང་ན་ཚ་ཨ་ཙི་མང་སུ་ཅིག་འོང་ནི་འདི་གིས་ཏེ་རུང་ཁོང་གི་ཁ་ཐུག་ལས་འབད་རུང་ཡང་ནི་ལུ་དད་པ་དང་ཡིད་ཆེས་བསྐྱེད་དེ་རུང་ནཱ་མ་འོངས་པ་སྡོད་ནི་མེད། According to the elderly devotees, to preserve the tradition, they have been teaching and educating the younger generation on the ways and importance of celebrating the occasion. For Tshewang and Ha, this is Sangay Chezom for BBS News. In most of places in Bhutan, it is the lack of irrigation water or struggle against wild animals that make farming challenging. However, for the people of Khebishing and Bakaphai villages of Palam Gewog in Mongar, it has been the stones on the farm that is making farming difficult. To alleviate this challenge, the Palam Gewog administration has undertaken land management on more than 60 acres of farmland. The farmlands in Bakaphai village were filled with stones, which made farmers cultivate crops only for self-consumption. After the Mongar District Administration provided an excavator, the Gewog administration started land management in January last year. The Gewog office used Gewog budget to refuel the excavator. Removal of stones from the fields in Bakaphai is almost completed. In Khebishing, the land management works are complete. The farmers say that land management has made farming easier. They now hope to increase their production and sell their farm produce, making more income. ས་གོ་མ་ལས་ཡར་ལས་མ་ནམ་མཁན་གྱིས་གནམ་མེད་ས་མེད་ལས་ཡར་ལས་ཉམས་པ། In the past, it was not easy to work on the farm. We were unable to plough the field with oxen. The stones made it difficult. Now it is easier for oxen as well. It takes a few hours to plough the field. Let alone oxen, we can now use power tillers. In the past, we had to look for grass to feed the oxen. Now, with power tillers, we don't have to do other chores and fields can be ploughed in a few hours. After removing the stones, I was able to grow more potatoes. If we clear the stones, it will increase the size of the usable farmland. They can also use animals and power tillers to work. I can see opportunities for the farmers to increase income. གོ་སྐབས་ཅིག་དེ་ལས་ང་བཅས་ཀྱི་འོང་འབབ་འདི་ཚུ་ཡང་ཡར་འཕེལ་འགྱོ་ནི་གི་གོ་སྐབས་ཅིག་ཏེ་མཐོང་པ་ལུ་བརྟེན་ཏེ་གིས་སྦེ་འདི་ཨིན་ཟེར་ཞུ་ནི། Moreover, upon the Gewog administration's initiative, the farmers are building walls using the excavated stones around the fields to protect the crops from wild animals. We used the stones to build walls to fence our field, and it helped us keep the porcupines away from the crops. The land management has helped us a lot. Farming got easier. Moreover, the stones can be used for building a fence and can be also used for house construction. The land management works were carried out on farmlands of more than 70 households. According to the Balam Gup, the Gewog office started the works first in fields that are currently cultivated. However, the office plans to carry out land management works in other farmlands as well. The Gewog office says the Commercial Agriculture and Resilient Livelihoods Enhancement Program, or CARLIP, will provide financial support for land management in Dungmanma Serkha Chiwog. There are 245 households in the Gewog. For Karma Wangdi in Mongar, this is Deki Lhazom for BBS News. And in sports, the RTC Women's FC was officially presented the Bhutan Women's National League 2023 trophy today. This is their first title after the club was formed in 2022. They were confirmed as the league winners after their 3-2 win against Gelephu Academy Girls on Wednesday. The champions ended the season on 31 points with 10 wins, one draw and four losses. ང་བཅས་ཨར་ཊི་སི་ཨེཕ་སི་འདི་ལཱསཊ་ཡར་ཙམ་ཅིག་before last year form འབད་འབདཝ་ཨིན་ལགས། This year. Our team was formed in 2022 and we could only reach in the top five then. པོ་ཟི་ཤཱན་ཙམ་ཅིག་འབག་ཚུགས་ཅི་ལགས། ཏེ་ཊིམ་ཡང་ཊིམ་གྱི་སྐོར་ལས་འབད་བ་ཅིན། There were only about five to six experienced players. However, this year we have good players and we are the champions. But it was difficult too. However, we worked really hard and we got the result we wanted. ཐོབ་ཅི་ལགས། ག་ར་གིས་རྩ་འགེངས་འབད་ཅི། དེ་ལས་གྲུབ་འབྲས་ཡང་ང་བཅས་ར་མནོ་དོ་བཟུམ་སྦེ་ར་ཐོབ་ཅི་ལགས། ང་བཅས་ག་དེམ་ཅིག་ཧཱརཌ་ཝརཀ་ག་དེམ་ཅིག་ཨེ་ཕོརཊ་བཙུགས་ཨ་ནེམ་ཅིག་ར་གྲུབ་འབྲས་ཨ་ནེ་སྦེ་ར་ཐོབ་ཅི་ཟེར་ཞུ་ནི། ཨ་པ་ང་བཅས་ཀྱི་ཀ་ལབ་ཨར་ཊི་སི་ཝུ་མེནསི་ཨེཕ་སི་འདི་ཕོརམ་འབད་འབད་2་ཡརསི་ཙམ་ཅིག་འགྱོ་ནུག། It has only been 2 years since our team was formed, and it was difficult to get this champions title. We trained under all kinds of weather, and we are happy with the result. ཝེ་དར་ག་བཟུམ་ཅིག་ཀོན་ཌི་ཤཱན་ནང་ཨིན་རུང་ང་བཅས་ཊེ་ནིང་འབད་འབད་ད་ང་བཅས་དཀའཝ་སྤྱད་སྦེ་གྲུབ་འབྲས་འདི་དིས་ཡར་བཏོན་ཚུགས་ནི་འདི་ང་བཅས་ག་ར་སེམས་དགའ་སྦེ་ཡོད་ཟེར་ཞུ་ནི་ཨིན། Now a reminder of the headlines. Bhutanese exporters urge Bangladeshi government to explore rail transport for trade. And RTC Women's FC crowned Bhutan Women's National League 2023 champions. In the weather forecast from the National Center for Hydrology and Meteorology, partly to mostly cloudy weather is expected over the country, with a light rainfall or snowfall in high altitude areas during the next 3 days. Southern parts of the country can expect mostly sunny weather during the same period. And that's it from the newsroom for now. You can get all our stories on our website, bbs.bt, and our social media accounts. Take care and goodbye. The Election Commission of Bhutan informs the general public that the Pool D for the fourth National Assembly General Elections 2023 and 2024 is on 9th January 2024. All eligible voters are hereby reminded to take note of the following. Pool D is a public holiday. Pool D shall be a dry day. Restaurants and eateries can remain open. However, sale of alcohol or liquor shall be strictly prohibited. All other shops shall remain closed. All karaokes and nightclubs shall remain closed from the 6 p.m. of 8th January 2024 until the closure of poll on 9th January 2024. All eligible voters shall produce original citizenship identity card that are valid or original voter photo identity card as a proof of identity at the polling stations. Political parties, candidates, party representatives, and party coordinators or supporters are prohibited from ferrying voters. Carrying of weapons or arms on the poll day is strictly prohibited. Polling hours shall be from 8 a.m. till 5 p.m. All citizens going on pilgrimage are urged to defer their plans until after the general elections on 9th January 2024, and voters visiting the polling stations must be in national attire. The ECB urges all eligible voters to participate in the fourth National Assembly General Elections 2023 and 2024. As we are still in the flu season with increasing COVID-19 cases in neighboring countries, the Ministry of Health urges all, including travelers, to wear masks in crowds, practice regular hand washing, and observe proper cough etiquette. Furthermore, they encourage all high-risk groups to get flu vaccination from the nearest health facility. The Department of Law and Order informs that in view of the upcoming National Assembly elections, the international border gates along the southern Bhutan shall remain closed from 6 p.m. on 8th of January 2024 till 6 p.m. of 9th of January 2024. In this regard, the general public is requested to plan your travel accordingly and also refrain from traveling through the international border gates during the duration specified above. The Election Commission of Bhutan informs the general public that Section 305 of the Election Act of the Kingdom of Bhutan 2008 provides no candidate or political party shall convene public meetings and campaign on the day of the poll and during 48 hours preceding the hours fixed for the commencement of poll. In keeping with the above provision, no campaign period for the National Assembly election shall begin from 8 a.m. of 7th January 2024 till the closure of poll on 9th January 2024. The Election Commission seeks the understanding, support and full cooperation of the general public for ensuring compliance with this order. This is aimed at fulfilling the noble intentions of providing conducive time and space for proper reflection and exercise of the franchise by the electorate, so as to achieve the aspiration of the nation to elect the most worthy members of National Assembly through the general elections. The Bhutan Telecom Limited invites e-tender from the eligible firms for the BT GSM project Supply and Services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. Drukair Royal Bhutan Airlines is thrilled to announce the resumption of twice weekly flights to Gelephu with effect from 7th of January 2024. Flights will operate on every Sundays and Thursdays with an added connection to Yonphula, just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 p.m. and it will be opened on 6th of February at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilo Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Kuzuzangpo, you're watching Bhutan This Week, our weekly news magazine program. I am Kinzang Lhaden. Our top stories this week. Children's group recite Lole before Their Majesties to mark Nyilo. Electronic Customs Management System launched after 8-month trial. Sheep rearing culture declining in the country, according to National Sheep Farm. As is tradition on every Nyilo, Their Majesties received a group of children singing Lole, wishing for a good year ahead at Lingkana Palace. Nyilo marks the lengthening of days and is celebrated in western parts of Bhutan as the start of a new year. Children would go from house to house reciting Lole verses, which describe different parts of a traditional Bhutanese homestead, wishing for blessings, prosperity, and plenty in every part of the home. They would be given gifts of food, with which they would enjoy a picnic the next day. Tarayana Foundation and the Folk Heritage Museum have coordinated Lole recitals in Thimphu since the 2000s in an effort to revive this charming tradition. Since then, children have been welcomed to Lingkana Palace each year on Nyilo. This is Kipchu for BBS News. Elsewhere in Thimphu, about 700 youths teamed up in several groups recited Lole on the eve of winter solstice or Nyilo, moving from house to house to sing the good luck bringer. The students recited the age-old verses of Lole since Sunday at 11 locations in the capital. Lole, which means prosperous year, is a traditional recitation commonly practiced in western Bhutan. During Nyilo, the recital is mostly done by the children of Shar and Wa regions consisting of Punakha, Wangdue Phodrang and Thimphu districts. For the event in Thimphu, the youths gathered together in different groups in different locations and practiced Lole for 5 days. The youths voluntarily participated in the program to keep themselves engaged during their winter vacation. ང་བཅས་ལོ་ལེགས་ཟེར་མི་འདི་ལམ་སེང་ལེགསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ། As singing Lole is an old tradition, we feel proud when we gather with our friends, knock on others' doors and sing for them. These days, because of modernization, there are not many children who sing Lole. So when we practice it, I think we are helping preserve our tradition. ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་སྦེ་ཟེར་ཞུ་ནི་ལགས། ང་ལོ་ལེགས་སྦྱངས་པས་སེམས་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེགས་སྦྱངས། I was very happy to sing Lole. We sing it to bring joy to the families. That's why I thought singing Lole is better than wasting our time this winter vacation. ང་བཅས་དུས་ཚོད་ལུ་གཏང་བ་ལས་འདི་ར་ཨ་ནི་ལོ་ལེགས་སྦྱང་། The initiative is part of an orientation and training program on Buddhism and culture for youths. The program is conducted by the Central Monastic Body in collaboration with the Desuung Nangchen program. The initiative is an effort to preserve traditions such as Lole by educating the students on their importance. ད་རེས་ཟླ་ངོ་གཅིག་གི་སློབ་སྦྱོང་སྦེ་ཨིན། ཏེ་ད་ལྟོ་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། The program will go on for a month and it has been only two weeks since it started. The students will remain engaged till 25th of this month. We will support them as much as we can instead of leaving them idle during the break. ན་གཞོན་བུ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། Similarly, in Punakha, people of all ages gather together to sing the traditional recitation and have a good time. ཏེ་ང་བཅས་དེ་སྦེ་ལོ་ལེགས་སྦྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེགས་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་ཚུ། In my opinion, the reason why we recite Lole is because the verses are filled with prayers for good health and prosperity the next year. There is no such thing as Lole should only be recited by the children or the elderly people. But I see young people interested in recite Lole together. ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གི་སྦེ་ཏེ་དེ་སྦེ་སྦྱང་ས་ཐོབ་ཅི་ཟེར་ཞུ་ནི་ཨིན། And with a bag full of gifts, the children go back home happily, rejoicing at the surprises and the fortune that lay in store with the start of New Year. This is Singye Dema, BBS News. The Gyalpozhing College of Information Technology, GCIT, will now provide specialized training to the National Land Commission Secretariat, NLCS, for the Commission's digital upskilling program. To this effect, a partnership agreement was signed between the two entities in Thimphu. The partnership is expected to enhance the technical proficiency of NLCS and also enrich the experience of GCIT students. The trainings will be given by students and staff of the GCIT. His Majesty has actually addressed in his 116th National Day address, there were three priorities, and one of them is upskilling all the people in Bhutan. This MOP comes in timely as GCIT will support NLCS requirements in technology and digitalization, building capacities, and it also will directly benefit our staff and students who are the future of Bhutan. We have been increasingly leveraging technology to deliver services on something as critical as land, which is, you know, a vital issue for all sectors, whether it's also the private or the public. So in this respect, NLC, we are really strongly committed to continue leveraging technology on how we can better deliver services, but more importantly, how we can take proactive, you know, measures to address various issues arising from the issue of land use and land management. The partnership is expected to empower the professional growth of about 150 NLCS staff. The trainings will be carried out in the coming months. Tashi Dekar for BBS News. Being a mountainous country, Bhutan is vulnerable to unforeseen natural disasters such as glacial lake outburst floods, landslides, forest fires, and earthquakes. Considering these imminent threats and the need for effective search and rescue operations, the Home Affairs Ministry and the Royal Bhutan Police inaugurated the newly constructed National Search and Rescue Training Center at Tashi Gatsal in Chukha recently. The Home Secretary and the Additional Chief of Police attended the inaugural ceremony. The newly constructed structures consist of a multi-purpose hall, a hostel for the trainees, an academic block, an indoor swimming pool, and an officers' mess. According to police, during disasters, the first responders are often constrained in conducting search and rescue operations due to a lack of professional competencies and equipment. The Home Affairs Ministry, Police and Desuung Office therefore started training the first responders in 2020. Five batches have been trained so far in different locations, including Lingmethang in Mongar and Lobesa in Punakha. ད་འདས་པའི་གི་ལོ་ངོ་ལྔ་དེ་ཅིག་གི་ནང་ལུ་ཏེ་མི་ངོམ་ད་300་དེ་ཅིག་ལུ་ཏེ་ཟླ་ངོ་རིང་ The search and rescue operations have improved a lot compared to 10 years ago. We have offered training to nearly 2,000 individuals so far. However, the lack of a proper training center was the greatest challenge we faced. We had to look for places every time. Now, with this training center fitted with all the required equipment, it will be very convenient. གཞི་རྟེན་མཁོ་ཆས་ཚུ་ག་ར་ཆ་ཚང་སྦེ་བཙུགས་སྦེ་འབད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་མི་ངོམ་ག་དེམ་ཅིག་སྦྱོང་བརྡར་འབད་དགོ་དོ་འབད་རུང་སྟབས་བདེ་ཏོག་ཏོ་སྦེ། The launch of the center is aimed at building a pool of professional search and rescue responders, enhance response preparedness for all types of disasters, and deploying a minimum of one search and rescue team in every district and Thromde with basic search and rescue equipment. The training is designed to cover professional courses including mountain, ground, urban, and water search and rescue. Meanwhile, a memorandum of understanding for collaboration and cooperation in the overall management and operation of the training center was also signed between the Home Affairs Ministry and the police. The construction of the structures started in 2021 and was completed recently. The structures were built by spending 186 million ngultrum funded by the European Union. For Kinley Dema in Chukha, this is Singye Dema, BBS News. In the ongoing dispute between Kinphen Motors and taxi drivers owning Neta and MG ZS model electric vehicles, the Thimphu District Court has dismissed the compensation claim against Kinphen Motors. The judgment passed recently stated that Kinphen Motors is not liable to pay any compensation. The judgment specified that the taxi drivers did not lodge a complaint within a reasonable time. According to the judgment, UNDP, the Prime Minister's Office, and experts from Kinphen Motors have provided the taxi drivers with awareness program on the impact of Bhutan's geographical and weather conditions on the car's battery. The judgment also stated that the drivers of both the EV brands did not lodge a complaint within a reasonable time. While some complained only after 6 months, a few of them did it only after more than a year. According to the judgment, Kinphen Motors is now not liable to even pay 30,000 ngultrum to the EV owners as initially directed by the Competition and Consumer Affairs Authority, CCAA. Unhappy with this decision of the CCAA, Kinphen Motors and EV drivers appealed the case to the district court in August this year. While CCAA dismissed the drivers' request for vehicle replacement or a refund equivalent to the cost of components that were missing, the authority had asked Kinphen Motors to pay 30,000 ngultrum each to all the EV owners as compensation for failing to deliver the vehicles as initially advertised. Around 90 electric vehicle taxi drivers filed a complaint with the CCAA against Kinphen Motors in April this year for mileage range issues with the two brands of electric vehicle models, MG ZS and Neta. With regard to MG ZS model, the complainants alleged that Kinphen Motors had marketed MG electric cars can provide a total mileage of 419 kilometer. The complainants had accused that the electric cars failed to deliver the promised mileage range. Further, the complainant also alleged that there are differences between the variants of the MG ZS EV. During the time of order, they were shown the MG ZS UK version. However, they were delivered the Sri Lanka version with different features. As for the Neta EV model, the pre-booking form showed a mileage range of 401 kilometer, while the car delivered could run only up to 384 kilometer. There were also differences between specifications. While Kunphen Motors said that they acknowledged the judgment passed by the Thimphu District Court, the taxi drivers claimed that they will appeal the case to the High Court soon. Samten Dolkar, BBS News. After more than 8 months of trial, the Department of Revenue and Customs launched the Electronic Customs Management System, or ECMS, recently. The ECMS is expected to streamline customs procedures, reduce paperwork, and prevent tax evasion. The system is a web-based application accessible to individuals and businesses doing international trade. The trial phase of the ECMS project cleared almost 450,000 customs declarations. The Department of Revenue and Customs say the 8-month trial was a success. The trial system did not have all the components that customs officials and clearing and forwarding agents require. Divided the development into two phases, that is developing the core modules and the non-core modules. So the core modules includes basically the modules that requires to be cleared from customs, and non-core modules are the subsectors of the core modules that is required just by the customs. If I give an example, in the core modules we have the import, export and the transit, whereas in the non-core modules we have the post-clearance audit that is mainly pertaining to the customs control. The department says that the ECMS has cut down customs procedures from 10 to 5. ECMS, any clearing and forwarding agent that has been authorized by the traders, they can submit their declaration online through ECMS. They do not have to visit the customs area or the RRCOs at the border to submit the declaration. Apart from reducing time and cost associated with customs clearance processes, the ECMS is also expected to increase the accuracy and efficiency of customs procedures. The system will also help reduce the risk of fraud or smuggling and improve compliance with customs regulations. The first step for ECMS registration is for individuals and businesses to update their profile on Revenue Administration Management Information System, or RAMIS. Samten Dolkar, BBS News. Electric fencing and trenches are proving to be an effective solution to ward off elephants at Dergethang village in Sarpang. The village in Shompangkha Gewog, which used to be often frequented by elephants, is seeing a lesser number of tuskers straying into settlements, thanks to the trenches dug alongside electric fences. Sorry, sorry. One sec. Elephants. Elephants ཟེར་སླབ་མི་ཤེས་པས་ཏེ། Electric fencing and trenches are proving to be an effective solution to ward off elephants at Dergethang village in Sarpang. The village in Shompangkha Gewog, which used to be often frequented by elephants, is seeing a lesser number of tuskers straying into settlements, thanks to the trenches dug alongside electric fences. After the measures were adopted, only one elephant intruded into the village, which damaged a shop. Works to install the electric fencing and digging of the trenches started from April 2022 and were completed in May last year. With the thick bushes covering the trenches, they are hardly visible now. The electric fencing and the trenches extend across 4.5 kilometers of land. Yo trenching raw fencing हुन कारणले गर्दा अलिक फाइदा छ sir. With trenches and electric fencing, we can keep the elephants away. Though elephants easily damage the electric fences and make their way into settlements, trenches make it difficult for them to enter and make it harder for them to flee. भाग्ने ठाउँ पनि उनीहरूको अप्ठ्यारो हुँदो रहेछ। त्यसले गर्दाखेरि हामीलाई फाइदा छ सर, छन् चाहिँ। In the past, elephant used to come to villages a few times, causing damages to houses and crops. But since electric fencing and trenches facilities were put in place, elephants coming to villages has reduced to as low as three to four times in a year. ཧེ་མ་ཕྱདཔ་ད་ད་ལྟོ་འདི་ལོ་གཅིག་ནང་ལུ་ཚར་གསུམ་བཞི་དེ་ཅིག་ལས་བརྒལ་མ་ལྷོད་ཅི་ཞུ་ནི། पस्न त जनावर। There are still four routes where fences have been damaged through which the elephants enter the village. It will benefit us if these routes are walled and fenced properly. बिगार गरेको हो। The Mangmi said that in some parts of the village, hume pipes and electric fences were damaged during monsoon through which elephants enter the village. He said that the Gewog office will study the issue properly and come up with solutions. The project was carried out at a cost of 1.6 million ngultrum with financial support from the World Wildlife Fund. Around 165 households are benefited. For Karma Wangdi in Sarpang, this is Tashi Dekar for BBS News. The country is witnessing a steady decline in its sheep population with an annual drop of approximately 5 to 6%. This is according to the National Sheep Farm in Bumthang. Factors contributing to the decline include dwindling profits and the persistent threat of wildlife, according to the officials at the center. One of the villages experiencing decline in the number of sheep is Jure in Chumey Gewog. Jure village has around eight households and most residents here rear sheep. But over the years, villagers have been grappling with wildlife predation, resulting in a significant reduction in their livestock. This shed once used to house around 30 sheep. The villagers here say that wild animals took all the sheep one night and ever since it has remained empty. ང་བཅས་འདི་ལུག་འདི་ལེགས་ཤོམ་སྦེ་ར་འཚོ་དོ། ལུག་གི་We try our best to take care of the sheep, but it has been affected by wildlife predation. We lose at least one or two sheep to the wild animals every day. There used to be a time when we used to have around 30 to 40 sheep. Now we just have eight or nine. 40, 50, ད་བརྒྱད་དགུ་ཨ་ནེམ་ཅིག་ལས་ལྷོད་ཅི། Today there are more than 80 sheep in Jure village. Villagers say some 2 years ago there are more than 100 sheep. Likewise, the data collected by the National Sheep Farm reveals that the country saw a significant decrease of around 75% in the sheep population since the 1980s, with a notable 6% decline observed between 2021 and 2022 alone. ལུག་གསོ་སྐྱོང་འབདཝ་ད་ལུ་ལུག་གི་ནང་ལས་འོང་འབབ་འབད་ཅི་ལས་ལྷག། Currently, in sheep rearing, people cannot make much money apart from just selling wool. And sheep rearing requires labor, and you have to pay the laborers, so that's why the practice is diminishing. ཏེ་ཨ་ནི་སྦེ་མར་ཉམས་ཏེ་འགྱོ་མི་འདི་ཅིག་ཨ་ནི་ཨིན་པས་ཟེར་ལགས། Though the practice of sheep farming is declining, officials say that there are some people who show interest and ask for more sheep from the center. In order to continue preserving the practice of sheep rearing, the National Sheep Farm provides sheep and free training to farmers to equip them with the necessary skills. Things are better now because the government has provided us with sheep. ང་བཅས་ཀྱིས་སྦྱོང་བརྡར་ཉིནམ་དྲུག་འབད་མི་ཅིག་འབད་ཡི་ལགས། ཏེ་ང་བཅས་ The center provided us with a 6-day training on wool carding. They also trained us on how to shear wool with the machine, but it was a little difficult to learn. བི་ཏོ་བ་ཡང་འབད་ཡི་ལགས། ཕར་བི་ཏོ་བ་འདི་ཕར་དུང་སྦེ་བཏང་འགྱོ་ཡི་ལགས། Moreover, the center emphasizes on the need to diversify products beyond weaving cloths like yatta and Bumthang matha. ཏེ་ང་བཅས་ཀྱིས་ཨ་ནི་ཡུ་ཊུབ་འདི་ཚུ་ནང་ལས་བལྟ་འབདཝ་ད་ལུ་ཏེ་ཌའི་ཕེལ་ཊིང་དང་ཝེཊ་ཕེལ་ཊིང་ཟེར། We have been searching online to find new products and that can be made from wool. There are processes like wet felting, dry felting, and different ways to knit wool that can be used to generate interesting products like clothes and toys. If you can take this idea to the farmers, that just might encourage people to keep rearing sheep. ཁོང་གིས་ལུག་གསོ་སྐྱོང་འདི་ཨ་ཙི་ཅིག་བདག་འཛིན་མེད་པས་ག་ཟེར་ལོག། Currently, there are around 10,000 sheep in Bhutan. Besides Bumthang, farmers in some parts of Samtse, Trongsa, Trashigang and Wangdue Phodrang rear sheep. For Karma Samten Wangda in Bumthang, Tshering Zam, BBS News. Winter vacation is a time when students in urban centers engage in various extracurricular activities. But for children in remote schools, they resign to their homes in service to their parents. The story is different this time around for 50 remote school students. They are in Thimphu as part of the Bhutan Football Federation's Bridge the Gap program. From football coaching to tournaments, the federation has arranged several programs to the remote students who are aged below 16. The students are from the Merak Primary School and Sakting Lower Secondary School in Trashigang, Tsamang Primary School in Mongar, Rangtse Primary School in Haa and Sengden Lower Secondary School in Samtse. This is my first time visiting Thimphu, and I've learned many new knowledge. This is also a good time to make new friends. We also went on trips. After coming here, I have seen things that I have never seen before. We also went on exposure trips. I would like to participate again if given the opportunity. I have gained courage, and when I go back to school, I will share my experience with my friends. ཏེ་ང་རང་གི་ཨེགསི་པི་རི་ཡེནསི་ག་དེ་སྦེ་ཐོབ་ཅི་ག་དེ་ཤེར་འབད་ནི་ཟེར་ཞུ། We do not get an opportunity like this at our place, so I am very happy that I got this chance. I would like to participate in such a program if given the opportunity. ཏེ་ཆ་རོགས་ནང་ལེ་ཤ་བཟོ་ཡི་ལགས། I am very happy that I could come to Thimphu. I also made new friends and learned new skills. I am thankful for this opportunity. ཟེར་ཞུ་ནི། འབྲུག་རྐང་རྩེད་ཚོགས་པ་གིས་དེ་བཟུམ་མའི་ལས་རིམ་ཕུལ་གནང་མི་དེ་ལུ། I would like to thank the federation for giving us an opportunity. By participating in this program, I got many new knowledge and also made new friends. ཐོབ་ཅི་ལགས། དེ་མ་ཚད་ཆ་རོགས་ཚུ་ཡང་གསརཔ་ལེ་ཤ་བཟོ་ཡི་ལགས། Through such a program, the Bhutan Football Federation hopes to change the lives of those living in remote villages through football. According to the federation, the program is an annual event that provides opportunities to students of five remote schools. The 5-day program ended today. This is Deki Lhazom for BBS News. That's all for this week. Thank you for watching. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu. In the headlines. Bhutanese exporters urge Bangladeshi government to explore rail transport for trade. And RTC Women's FC crowned Bhutan Women's National League 2023 champions. Now the details. Gender norms and a lack of faith in women leadership continue to deter Bhutanese women from contesting in parliamentary elections. This is according to the two political parties, BTP and PDP, that have six women candidates in total contesting the general round of the fourth National Assembly elections. This, they say, reflects the gender imbalance that persists despite efforts towards gender equality in various spheres. Dorji Wangmo, representing Kengkhar Weringla constituency in Mongar, Tshering Lhadon from Chumey Ura constituency in Bumthang, and Ugyen Dem, representing Khathey Laya constituency in Gasa, are the three female candidates of the BTP. Similarly, the three female candidates in PDP are Dimple Thapa from Ugyentse Yoseltse constituency in Samtse, Dorji Choden representing Thrimshing constituency in Trashigang, Lekden Zangmo representing Khar Yurung constituency in Pemagatshel. The number of women candidates contesting the general round this time is a drop from 10 women candidates who contested the general round of the 2018 NA elections. Dasho Dechen Wangmo, a former politician, says it is important for women to show support and have faith in fellow women's leadership if Bhutan is to see a greater representation of women in politics. Mentorships are equally important, to mentor, to bring together, to have conversations, to share our ideas, to relate to someone and say, "Oh, hey, I have the same problem, but how do we find solutions to our common problem?" And for that, I think we need sisterhood, we need solidarity, we need people to believe that women can do what men can do. Likewise, Namgay Zam, a gender activist, says it is not fair to have only three women candidates in each party for the general round, adding this will affect the decisions that the parliament endorses. I think that it will be a huge challenge, especially because in this round we only have six women, right? Three from each party. Three out of how many seats, right? 47 seats. How is that fair? I don't know if that is fair. And it will definitely impact the kind of decisions that are made in parliament, definitely, because there's just three women who will be voting, right? Or who will have their say in matters that are important at a national level. Women don't see things as men do, and men don't see things as women do. We're just wired very differently. She added that there should be incentives to encourage and increase the number of women participation in politics. Meanwhile, representatives of the two parties contesting the general round say that limited public support and adherence to social norms are the main reasons contributing to the low participation of women in politics. Gender equality is very much integral part of the government policies and plan. And likewise, we have also made an attempt to reach out to few of the females in the executive level to join our party, but they denied. So it is my personal opinion that it is not that they are not interested. In the past, we have seen that many have come forward as a candidate and some as a party president. But maybe I think they did not get the intended, expected support from the public. We aspire to have at least 50% of women in politics, especially in PDP. But we did not get the number of women candidates that we expected. One of the main reasons why we are not able to get a good number of women participating in politics is because of our social norms, where people believe that the leadership in women is more at home than in outside, or especially in politics. However, we have a women leadership in our party, the vice president, the former minister, Lyonpo Dorji Choden, who is actually the role model for all Bhutanese in the country. While the number of women candidates contesting the election this time is less, what is more concerning is how many of them will make it to the parliament. During the 2018 general round, only seven out of 10 women candidates were elected. Similarly, the 2013 general round saw only three out of 11 women candidates getting elected. Tashi Dekar, BBS News. The Office of the Media Arbitrator, OMA, issued a written warning to an individual named Phub Thinley on Wednesday. According to the OMA, he shared videos containing defamatory remarks and hate speech and false information regarding both BTP and PDP on his TikTok account. The office stated that he was made to remove the videos from his account. The OMA has also fined an individual and issued written warnings to five others for violating electoral laws. These individuals have shared edited videos, spread hate messages, and defamatory remarks against People's Democratic Party. According to the OMA, an individual named Tsenchu Dorji was fined 15,000 ngultrum and issued a letter of public reprimand for making defamatory remarks or hate speech against BTP's North Thimphu candidate. OMA stated that he is a repeat offender. He was also fined 15,000 ngultrum and was issued a written warning on 19th December last year for repeated sharing of videos containing hate messages in various WeChat groups. In addition, another individual, Karma, was issued a written warning for making defamatory remarks and hate speech against BTP's Nyishi Sephu candidate. Similarly, an individual named Lemo was warned for spreading hate speech and defamatory remarks against BTP in a Telegram group. The OMA warned Sigi Dorji, an individual, for making defamatory remarks and spreading hate speech against the BTP president. The OMA also issued written warning to another individual named Ugyen Dorji for third-party advertisement in favor of PDP on WeChat. This is Deki Lhazom for BBS News. Similarly, the OMA has fined and issued a letter of public reprimand to an individual for multiple violations of ECB rules and regulations. Four other individuals were issued written warnings for spreading hate messages and defamatory remarks against the Bhutan Tendrel Party. An individual named Sangay Lhendup was fined 15,000 ngultrum for sharing an edited video in a WeChat group concerning PDP's Kengkhar Weringla candidate. According to the OMA, he is a repeat offender. The man was issued a written warning on 19th December last year for third-party advertisement. Similarly, OMA issued a written warning to Sangay Tempa Jurchi, another individual, for sharing the same edited video. In addition, Ugyen Tshering, Damcho Wangchuk and Sonam Yeze were also given written warnings for spreading hate speech and defamatory remarks against PDP in several WeChat groups. The OMA also warned an individual named Thinley in writing for spreading hate messages and defamatory remarks against PDP's Thimphu candidates. She has also shared a screenshot of a Facebook post involving false information against PDP's North Thimphu candidate. This is Deki Lhazom for BBS News. And the ECB, in a news release issued this evening, stated that it had intercepted a number of vehicles going to different destinations today. The commission stated that the vehicles were heading to different districts, allegedly ferrying voters. The commission claimed that they received information from credible sources. However, upon investigation, it could not establish conclusive evidence on the allegations in its entirety and allowed the vehicles and passengers to proceed to their destinations. Now, as the shortage of entry-exit ports are one of the main issues when it comes to trade with Bangladesh, Bhutanese exporters are now suggesting exploring railway connectivity. Bhutanese regulators also requested for an extension for the use of uncertified packing boxes used in exporting oranges. These were discussed during Bhutan-Bangladesh Business Dialogue held in Phuentsholing and Gelephu in the last two days. During the meeting yesterday in Phuentsholing, connectivity was discussed as a major topic. Officials and exporters gathered at the meeting shared that exploring railway connectivity for trade has many benefits for both the countries. We would like to seek your, you know, support in notification of this railway connectivity. Of course, the rigorous attempt has been made from our side with the Government of India. We also need some support from the Government of Bangladesh so that this will not only help the exporters from Bhutan, but it will also ease, you know, traffic congestions, both for import and export in the existing port. most critical issue is the port la, the entry port where we unload from the border to the Bangladeshi nearby. But now few of our members are suggesting that we should also send the goods through the railway la, where the Indian Railway already plying from nearby to Calcutta directly, where the cost can be saved. Meanwhile, the Bangladeshi ambassador to Bhutan said that such meetings are important to understand the issues and challenges faced by the two countries. We arranged this meeting practically for, I need to know the problems, know the advantage, know the disadvantage. So today we have discussed the connectivity sectors and then our export and import diversification sectors and logistics sectors. In Gelephu, some boulder exporters said that their payments documents for boulder exported a few years ago have already expired and that they are not able to claim their amounts. Some also pointed out the issue related with delayed payments. We are trying our best to connect with the importers in Bangladesh, but we are not having any response with the importers in Bangladesh. So in that way, still our bills are still pending in our office. And it is being now, that also it is being almost 2 years. As we are facing some payment, getting the payment in late. So we will be very grateful if Bangladeshi government facilitate us in getting the rail borders done. In response, Bangladeshi officials asked Bhutanese exporters to submit the concern in writing so that they could work on it. Meanwhile, the officials of Regional Agriculture Marketing and Cooperatives in Sarpang acknowledged the Bangladeshi government for approving uncertified packaging boxes for orange export and sought an extension of another 2 to 3 years to allow such boxes for orange export. The Bangladeshi officials urged the Bhutanese counterparts to speed up the development of infrastructure to produce certified boxes and not always ask for the waiver on the international export standards. Sometimes may come some fungal infection or some other criteria, it will not be fulfilled by any agency, will find something, and that is bad for us. We don't want to make that situation. So our request will be, extension is going on, so, but don't try only for extension. Attendees from both the countries said the meeting marks a positive step towards deepening trade between two nations and a commitment for further economic collaboration in the future. For Karma Wangdi and Kinley Dem, this is Tashi Dekar for BBS News. Although Haa and Paro are two distinct districts separated miles apart, people of the two districts share similarities in language and culture. One of them is the practice of offering the first harvest of crops to Haa's local deity Chhundu, called as Chhundu Soekha. The practice is still very much alive with the people of the two districts making the offering annually as in the olden days. Every year, on the 15th day of the 11th lunar month, people of Paro come to Jengkha at Haa to make the offerings of rice and wine to the wrathful deity. The elderly residents gathered at the ritual said the practice is of huge significance to them. ཏེ་པརོབ་འདི་ཚུ་ཕར་ཏེ་ག་ར་ནཱ་ས་ཕུད་དྲང་པར་འོང་ནི་ཡོད་ཟེར་ཞུ་དོ་ལགས། ད་ཨ་ནི་ས་ཕུད་དྲང་མི་འདི་ཏེ་དང་ཕུ་དང་ཕུ་འབད་བ་ཅིན་ཏེ་ང་བཅས་ཀྱི་ནཱ་ཧཱ་གི་མ་ས་ཆུང་དུ་ཟེར་པརོབ་པའི་ཇོ་ཇོ་དྲག་སྐྱེས་ཟེར་ཏེ་ཁོང་གཉིས་ར་གནམ། In ancient times, Haa's Chhundu and Paro's Jojo Tharkey, who is commonly called as Abgeni, were very good friends. Once, when they were heading towards Tibet, they came across a river which was used for paddy cultivation. Then they decided to take the river to Bhutan. Then Jojo Tharkey gave a local wine to Chhundu, and when Chhundu got drunk, Jojo Tharkey is said to have taken the river towards Paro. So when Chhundu tried to divert the river towards Haa, Jojo Tharkey told him that although the river would be used for growing rice in Paro, the first harvest of the crop would always be offered to him. Then they agreed to settle the argument. ཁྲེལ་ཞིནམ་ལས་མ་འབད། ཏེ་ད་བྱཱར་འདི་པ་རོ་ཚོགསཔ་སྦེ་འབད་རུང་ཏེ་ས་ཚོགསཔ་ཅིག་དང་པ་གི་ཕུད་འདི་ང་ཁྱོད་ལུ་དྲང་ནི་ཡོདཔ་སྦེ་འབད་གེ། ཏེ་ཁྱོད་ཀྱིས་ཨ་ནེ་སྦེ་འབད་མ་ད་ཟེར་ཏེ་ཨཔ་ཆུང་དུ་ལུ་ཨ་ནེ་སྦེ་ཞུཝ་ད་ཏེ་ཨཔ་ཆུང་དུ་གིས་ཏེ་ཕར་ལས་མར་མ་གཏང་དོ་ནུག་ཟེར་ཞུ་དོ་ལགས། The devotees said if they fail to come and make the offering every year, it is believed that illness and misfortune would occur in districts and in individual households. འཇིག་རྟེན་གྱི་གཏམ་ནང་ལུ་སླབ་སྲོལ་འདུག། ཏེ་ད་དཔེ་སྒྲུབ་པ་ཐུབ་རུང་སྒྲུབ་པའི་ཆོས་སྐྱོང་མ་ཐུབ་ཟེར། ཏེ་ང་བཅས་ར་གི་སྐྱེས་ལྷ་འདི་ཐོབ། If we do not conduct the ritual as in the past, Our deities will not be happy with us, so we will be struck with misfortunes. ག་ཅི་གི་ཐད་ལས་འབད་རུང་སྡུག་བསྔལ་ཏེ་ཁོ་གིས་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ་ར་བྱུང་ལགས། We would become sick if we fail to make the offering. ཧཱ་གི་ཆུང་དུ་དང་སྤ་རོ་དྲག་སྐྱེད་ཀྱི་ཏེ་ཁ་ཚིག་ཅིག་ཡོདཔ་ལས་བརྟེན་ཏེ་ནི་མ་སོ་བཟུམ། As this ritual originated from the agreement between Chungdu and Chojo Trakhe, if we do not perform the ritual, the yields of crops in Paro will not be good the following year, and there will be illnesses and diseases as well. That's why all the people make a point to attend the ceremony with devotion and dedication. ལུ་དད་པ་དང་ཡིད་ཆེས་བསྐྱེད་དེ་རུང་ནཱ་མ་འོངས་པ་སྡོད་ནི་མེད། According to the elderly devotees, to preserve the tradition, they have been teaching and educating the younger generation on the ways and importance of celebrating the occasion. For Tshewang and Haa, this is Sangay Chezom for BBS News. In most places in Bhutan, it is the lack of irrigation water or shortage or the struggle against wild animals that make farming challenging. However, for the people of Khebishing and Bakaphai villages of Palam Gewog in Mongar, it has been the stones on the farm that is making farming difficult. To alleviate this challenge, the Palam Gewog administration has undertaken land management on more than 60 acres of farmland. The farmlands in Bakaphai village were filled with stones, which made farmers cultivate crops only for self-consumption. After the Mongar District Administration provided an excavator, the Gewog administration started land management in January last year. The Gewog office used Gewog budget to refuel the excavator. Removal of stones from the fields in Bakaphai is almost completed. In Khebishing, the land management works are complete. The farmers say that land management has made farming easier. They now hope to increase their production and sell their farm produce, making more income. In the past, it was not easy to work on the farm. We were unable to plough the field with oxen. The stones made it difficult. Now it is easier for oxen as well. It takes a few hours to plough the field. Let alone oxen, we can now use power tillers. In the past, we had to look for grass to feed the oxen. Now, with power tillers, we don't have to do other chores, and fields can be ploughed in a few hours. After removing the stones, I was able to grow more potatoes. If we clear the stones, it will increase the size of the usable farmland. They can also use animals and power tillers to work. I can see opportunities for the farmers to increase income. དེ་ལས་ང་བཅས་ཀྱི་འོང་འབབ་འདི་ཚུ་ཡང་ཡར་འཕེལ་འགྱོ་ནི་གི་གོ་སྐབས་ཅིག་ཏེ་མཐོང་པ་ལས་བརྟེན་ཏེ་གིས་སྦེ་འདི་ཨིན་ཟེར་ཞུ་ནི། Moreover, upon the Gewog administration's initiative, the farmers are building walls using the excavated stones around the fields to protect the crops from wild animals. We used the stones to build walls to fence our field, and it helped us keep the porcupines away from the crops. In the past, we had to guard our crops. Now the excavator removed the stone and we use them to build walls. We don't have to guard the crops anymore. Land management has helped us a lot. Farming got easier. Moreover, the stones can be used for building a fence and can be also used for house construction. The land management works were carried out on farmlands of more than 70 households. According to the Palam Gup, the Gewog office started the works first in fields that are currently cultivated. However, the office plans to carry out land management works in other farmlands as well. The Gewog office says the Commercial Agriculture and Resilient Livelihoods Enhancement Program, or CARLIP, will provide financial support for land management in Dungmanma Serkha Chiwog. There are 245 households in the Gewog. For Karma Wangdi in Mongar, this is Deki Lhazom for BBS News. The RTC Women's FC was officially presented the Bhutan Women's National League 2023 trophy today. This is their first title after the club was formed in 2022. They were confirmed as the league winners after their 3-2 win against Gelephu Academy Girls on Wednesday. The champions ended the season on 31 points with 10 wins, one draw and four losses. ང་བཅས་RTCFC འདི་last year ཙམ་ཅིག before last year form འབད་འབདཝ་ཨིན་ལགས། Our team was formed in 2022 and we could only reach in the top five then. Position ཙམ་ཅིག་འབག་ཚུགས་ཅི་ལགས། ཏེ་ཊིམ་ཡང་ཊིམ་གྱི་སྐོར་ལས་འབད་བ་ཅིན། There were only about five to six experienced players. However, this year we have good players and we are the champions. But it was difficult too. However, we worked really hard and we got the result we wanted. ད་རེས་ཀྱི་རྩ་འགེངས་འབད་ཅི་དེ་ལས་གྲུབ་འབྲས་ཡང་ང་བཅས་ར་མནོ་དོ་བཟུམ་སྦེ་ར་ཐོབ་ཅི་ལགས། ང་བཅས་ག་དེམ་ཅིག་ཧཱརཌ་ཝརཀ་ག་དེམ་ཅིག་ཨེ་ཕོརཊ་ཅིག་ཨ་ནེམ་ཅིག་ར་གྲུབ་འབྲས་ཨ་ནེ་སྦེ་ར་ཐོབ་ཅི་ཟེར་ཞུ་ནི། ཨ་པ་ང་བཅས་ཀྱི་ཀ་ལབ་ RTC Women's FC འདི་ཕོརམ་འབད་འབད་2་ཡརསི་ཙམ་ཅིག་འགྱོ་ནུག། It has only been 2 years since our team was formed, and it was difficult to get this champions title. We trained under all kinds of weather, and we are happy with the result. ཝེ་དར་ག་བཟུམ་ཅིག་ཀོན་ཌི་ཤཱན་ནང་ཨིན་རུང་ང་བཅས་ཊེ་ནིང་འབད་འབད་ད་ང་བཅས་དཀའཝ་སྤྱད་སྦེ་གྲུབ་འབྲས་འདི་དིས་ཡར་བཏོན་ཚུགས་ནི་འདི་ང་བཅས་ག་ར་སེམས་དགའ་སྦེ་ཡོད་ཟེར་ཞུ་ནི་ཨིན། Now a reminder of the headlines. Bhutanese exporters urge Bangladeshi government to explore rail transport for trade. And RTC Women's FC crowned Bhutan Women's National League 2023 champions. In the weather forecast from the National Center for Hydrology and Meteorology, partly to mostly cloudy weather is expected over the country, with a light rainfall or snowfall in high altitude areas during the next 3 days. Southern parts of the country can expect mostly sunny weather during the same period. And that's it from the newsroom for now. You can get all our stories on our website, bbs.bt, and our social media accounts. Take care and goodbye. The Election Commission of Bhutan informs the general public that the Pool D for the fourth National Assembly General Elections 2023 and 2024 is on 9th January 2024. All eligible voters are hereby reminded to take note of the following. Pool D is a public holiday. Pool D shall be a dry day. Restaurants and eateries can remain open. However, sale of alcohol or liquor shall be strictly prohibited. All other shops shall remain closed. All karaokes and nightclubs shall remain closed from the 6 p.m. of 8th January 2024 until the closure of poll on 9th January 2024. All eligible voters shall produce original citizenship identity card that are valid or original voter photo identity card as a proof of identity at the polling stations. Political parties, candidates, party representatives, and party coordinators or supporters are prohibited from ferrying voters. Carrying of weapons or arms on the poll day is strictly prohibited. Polling hours shall be from 8 a.m. till 5 p.m. All citizens going on pilgrimage are urged to defer their plans until after the general elections on 9th January 2024, and voters visiting the polling stations must be in national attire. The ECB urges all eligible voters to participate in the fourth National Assembly General Elections 2023 and 2024. As we are still in the flu season with increasing COVID-19 cases in neighboring countries, the Ministry of Health urges all, including travelers, to wear masks in crowds, practice regular hand washing, and observe proper cough etiquette. Furthermore, they encourage all high-risk groups to get flu vaccination from the nearest health facility. The Department of Law and Order informs that in view of the upcoming National Assembly elections, the international border gates along the southern Bhutan shall remain closed from 6 p.m. on 8th of January 2024 till 6 p.m. of 9th of January 2024. In this regard, the general public is requested to plan your travel accordingly and also refrain from traveling through the international border gates during the duration specified above. The Election Commission of Bhutan informs the general public that Section 305 of the Election Act of the Kingdom of Bhutan 2008 provides no candidate or political party shall convene public meetings and campaign on the day of the poll and during 48 hours preceding the hours fixed for the commencement of poll. In keeping with the above provision, No campaign period for the National Assembly election shall begin from 8 a.m. of 7th January 2024 till the closure of poll on 9th January 2024. The Election Commission seeks the understanding, support and full cooperation of the general public for ensuring compliance with this order. This is aimed at fulfilling the noble intentions of providing conducive time and space for proper reflection and exercise of the franchise by the electorate, so as to achieve the aspiration of the nation to elect the most worthy members of National Assembly through the general elections. The Bhutan Telecom Limited invites e-tender from the eligible firms for the BT GSM project supply and services 2024. E-tender must be submitted online on 30th of January 2024 at 11 a.m. and it will be opened on the same day at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. Drukair Royal Bhutan Airlines is thrilled to announce the resumption of twice weekly flights to Gelephu with effect from 7th of January 2024. Flights will operate on every Sundays and Thursdays with an added connection to Yonphula, just in time for the upcoming national elections. The Bhutan Telecom Limited invites e-tender from eligible firms for the supply of BT power equipment, inverter and AVR 2024 and chemical earthings, LPS and TVSS 2024. E-tender must be submitted online on 5th of February 2024 before 5 p.m. and it will be opened on 6th of February at 2 p.m. Hard copy EMD must be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Bhutan Isuzu Motors extends their warm wishes for Happy New Year and Nyilu Tashi Delek to all past and potential customers. In celebration, they are providing New Year special offer for Isuzu D-Max Flat Deck at a special discount price of Ngultrum 8,24,307, along with free rain guard worth of Ngultrum 3,000. The actual price was Ngultrum 8,42,505, and now they are giving discount amount of Ngultrum 18,198. The offer is valid till 31st of January or till stock lasts, whichever comes first. When opportunity presents itself, grab it, hold on tight, and don't let it go. For bookings, please call 17884057 for Thimphu and 17980569 for Phuentsholing, or email at bhutanisuzu@gmail.com. The Royal Bhutan Police is responsible for ensuring the safety and security during election as per the Election Act of the Kingdom of Bhutan 2008. In this regard, the RBP informs the general public that carrying of any weapons during the poll day on 9th of January 2024 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearms, the RBP shall confiscate the firearms and charge sheet the defaulters to the court in accordance with the law. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. Kuzuzangpo, you're watching Bhutan This Week, our weekly news magazine program. I am Kinzang Lhaden. Our top stories this week. Children's group recite Lolei before Their Majesties to mark Nyilo. Electronic Customs Management System launched after 8-month trial. Sheep rearing culture declining in the country, according to National Sheep Farm. As is tradition on every Nyilo, Their Majesties received a group of children singing Lolei, wishing for a good year ahead at Lingkana Palace. Nyilo marks the lengthening of days and is celebrated in western parts of Bhutan as the start of a new year. Children would go from house to house reciting Lolei verses, which describe different parts of a traditional Bhutanese homestead, wishing for blessings, prosperity, and plenty in every part of the home. They would be given gifts of food, with which they would enjoy a picnic the next day. Tarayana Foundation and the Folk Heritage Museum have coordinated Lolei recitals in Thimphu since the 2000s in an effort to revive this charming tradition. Since then, children have been welcomed to Lingkana Palace each year on Nyilo. This is Kipchu for BBS News. Elsewhere in Thimphu, about 700 youths teamed up in several groups recited Lolei on the eve of winter solstice or Nyilo, moving from house to house to sing the good luck bringer. The students recited the age-old verses of Lolei since Sunday at 11 locations in the capital. Lolei, which means prosperous year, is a traditional recitation commonly practiced in western Bhutan. During Nyilo, the recital is mostly done by the children of Shar and Wang regions consisting of Punakha, Wangdue Phodrang and Thimphu districts. For the event in Thimphu, the youths gathered together in different groups in different locations and practiced Lolei for 5 days. The youths voluntarily participated in the program to keep themselves engaged during their winter vacation. ང་བཅས་ལོ་ལེ་ཟེར་མི་འདི་ལམ་སྲོལ་གཉིསཔ་ཅིག་འབདཝ་ལས་བརྟེན་ང་བཅས་ར་ཆ་རོགས་ཚུ་གཅིག་ཁར་བསྡོམས་སྡེ་ཚན་རེ་བཟོ། As singing Lolei is an old tradition, we feel proud when we gather with our friends, knock on others' doors and sing for them. These days, because of modernization, there are not many children who sing Lolei. So when we practice it, I think we are helping preserve our tradition. ང་བཅས་ར་གི་ལམ་ལུགས་སྲོལ་བཟང་པོ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགསཔ་སྦེ་ཟེར་ཞུ་ནི་ལགས། ང་ལོ་ལེ་སྦྱངས་སྦེ་སེམས་དགའ་ཡི་སྨོ་ལགས། དེ་ལས་ང་བཅས་ལོ་ལེ་སྦྱངས། I was very happy to sing Lolei. We sing it to bring joy to the families. That's why I thought singing Lolei is better than wasting our time this winter vacation. ང་བཅས་དུས་ཚོད་ཚུ་ལུ་གཏང་བ་ལས་དེ་ར་ཨ་ནི་ལོ་ལེ་སྦྱང་། The initiative is part of an orientation and training program on Buddhism and culture for youths. The program is conducted by the Central Monastic Body in collaboration with the Desuung Nangchen program. The initiative is an effort to preserve traditions such as Lolei by educating the students on their importance. ད་རེས་ཟླ་ངོ་གཅིག་གི་སློབ་སྦྱོང་འབད་ཨིན། ཏེ་ད་ལྟོ་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་དེ་ཅིག་ལས་མ་ལང་། The program will go on for a month and it has been only 2 weeks since it started. The students will remain engaged till 25th of this month. We will support them as much as we can instead of leaving them idle during the break. ན་གཞོན་བུ་དང་བུམོ་འདི་ཚུ་ཏེ་སློབ་སྟོན་བྱིན་ནི་ལུ་རྩ་འགེངས་དོ། Similarly, in Punakha, people of all ages gather together to sing the traditional recitation and have a good time. ཏེ་ང་བཅས་དེ་སྦེ་ལོ་ལེ་སྦྱང་དགོ་མི་གི་དོན་དག་འདི་གཙོ་གཙོ་ར་ཏེ་ལོ་ལེ་འདི་ང་བཅས་ར་སྨོན་ལམ་བཏབ་པའི་གི་ཚིག་ཚུ། In my opinion, the reason why we recite Lolei is because the verses are filled with prayers for good health and prosperity the next year. There is no such thing as Lolei should only be recited by the children or the elderly people. but I see young people interested in recite Lole together. ཡོད་མི་འདི་ཚུ་ཏེ་ག་ར་གཅིག་ཁར་ཁ་རུབ་སྟེ་གི་སྦེ་ཏེ་དེ་སྦེ་བགྱང་ས་མཐོང་ཅི་ཟེར་ཞུ་ནི་ཨིན། And with a bag full of gifts, the children go back home happily, rejoicing at the surprises and the fortune that lay in store with the start of New Year. This is Singye Dema, BBS News. The Gyalpozhing College of Information Technology, GCIT, will now provide specialized training to the National Land Commission Secretariat, NLCS, for the Commission's digital upskilling program. To this effect, a partnership agreement was signed between the two entities in Thimphu. The partnership is expected to enhance the technical proficiency of NLCS and also enrich the experience of GCIT students. The trainings will be given by students and staff of the GCIT. His Majesty has actually addressed in his 116th National Day address, there were three priorities, and one of them is upskilling all the people in Bhutan. This MOP comes in timely as GCIT will support NLCS requirements in technology and digitalization, building capacities, and it also will directly benefit our staff and students, who are the future of Bhutan. We have been increasingly leveraging technology to deliver services on something as critical as land, which is, you know, a vital issue for all sectors, whether it's also in the private or the public. So in this respect, NLC, we are really strongly committed to continue leveraging technology on how we can better deliver services, but more importantly, how we can take proactive, you know, measures to address various issues arising from the issue of land use and land management. The partnership is expected to empower the professional growth of about 150 NLCS staff. The trainings will be carried out in the coming months. Tashi Dekar for BBS News. Being a mountainous country, Bhutan is vulnerable to unforeseen natural disasters such as glacial lake outburst floods, landslides, forest fires, and earthquakes. Considering these imminent threats and the need for effective search and rescue operations, the Home Affairs Ministry and the Royal Bhutan Police inaugurated the newly constructed National Search and Rescue Training Centre at Tashigatsal in Chukha recently. The Home Secretary and the Additional Chief of Police attended the inaugural ceremony. The newly constructed structures consist of a multi-purpose hall, a hostel for the trainees, an academic block, an indoor swimming pool, and an officers' mess. According to police, during disasters, the first responders are often constrained in conducting search and rescue operations due to a lack of professional competencies and equipment. The Home Affairs Ministry, Police and Desuung Office therefore started training the first responders in 2020. Five batches have been trained so far in different locations, including Lingmithang in Mongar and Lobesa in Punakha. ད་འདས་པའི་གི་ལོ་ངོ་ལྔ་དེ་ཅིག་གི་ནང་ལུ་ཏེ་མི་ངོམ་ད་300་དེ་ཅིག་ལུ་ཏེ་ལོ་ངོ་རིང་ The search and rescue operations have improved a lot compared to 10 years ago. We have offered training to nearly 2,000 individuals so far. However, the lack of a proper training center was the greatest challenge we faced. We had to look for places every time. Now, with this training center fitted with all the required equipment, it will be very convenient. གཞི་རྟེན་མཁོ་ཆས་ཚུ་ག་ར་ཆ་ཚང་སྦེ་བཙུགས་སྦེ་འབད་ནི་དེ་གིས་ཏེ་སྦྱོང་བརྡར་འབད་བའི་སྐབས་སུ་ལུ་མི་ངོམ་ག་དེམ་ཅིག་སྦྱོང་བརྡར་འབད་དགོ་དོ་འབད་རུང་སྟབས་བདེ་ཏོག་ཏོ་སྦེ། The launch of the center is aimed at building a pool of professional search and rescue responders, enhance response preparedness for all types of disasters, and deploying a minimum of one search and rescue team in every district and Thromde with basic search and rescue equipment. The training is designed to cover professional courses including mountain, ground, urban, and water search and rescue. Meanwhile, a memorandum of understanding for collaboration and cooperation in the overall management and operation of the training center was also signed between the Home Affairs Ministry and the police. The construction of the structures started in 2021 and was completed recently. The structures were built by spending 186 million ngultrum funded by the European Union. For Kiledem in Chhukha, this is Singye Dema, BBS News. In the ongoing dispute between Kinphen Motors and taxi drivers owning Neta and MG ZS model electric vehicles, the Thimphu District Court has dismissed the compensation claim against Kinphen Motors. The judgment passed recently stated that Kinphen Motors is not liable to pay any compensation. The judgment specified that the taxi drivers did not lodge a complaint within a reasonable time. According to the judgment, UNDP, the Prime Minister's Office and experts from Kinphen Motors have provided the taxi drivers with awareness program on the impact of Bhutan's geographical and weather conditions on the car's battery. The judgment also stated that the drivers of both the EV brands did not lodge a complaint within a reasonable time. While some complained only after 6 months, a few of them did it only after more than a year. According to the judgment, Kinphen Motors is now not liable to even pay 30,000 ngultrum to the EV owners as initially directed by the Competition and Consumer Affairs Authority, CCAA. Unhappy with this decision of the CCAA, Kinphen Motors and EV drivers appealed the case to the district court in August this year. While CCAA dismissed the drivers' request for vehicle replacement or a refund equivalent to the cost of components that were missing, the authority had asked Kinphen Motors to pay 30,000 ngultrum each to all the EV owners as compensation for failing to deliver the vehicles as initially advertised. Around 90 electric vehicle taxi drivers filed a complaint with the CCAA against Kinphen Motors in April this year for mileage range issues with the two brands of electric vehicle models, MG ZS and Neta. With regard to MG ZS model, the complainants alleged that Kinphen Motors had marketed MG electric cars can provide a total mileage of 419 kilometer. The complainants had accused that the electric cars failed to deliver the promised mileage range. Further, the complainant also alleged that there are differences between the variants of the MG ZS EV. During the time of order, they were shown the MG ZS UK version. However, they were delivered the Sri Lanka version with different features. As for the Neta EV model, the pre-booking form showed a mileage range of 401 kilometer, while the car delivered could run only up to 384 kilometer. There were also differences between specifications. While Kinphen Motors said that they acknowledge the judgment passed by the Thimphu District Court, the taxi drivers claimed that they will appeal the case to the High Court soon. Samten Dolkar, BBS News. After more than 8 months of trial, the Department of Revenue and Customs launched the Electronic Customs Management System, or ECMS, recently. The ECMS is expected to streamline customs procedures, reduce paperwork, and prevent tax evasion. The system is a web-based application accessible to individuals and businesses doing international trade. The trial phase of the ECMS project cleared almost 450,000 customs declarations. The Department of Revenue and Customs say the 8-month trial was a success. The trial system did not have all the components that customs officials and clearing and forwarding agents require. Divided the development into two phases, that is developing the core modules and the non-core modules. So the core modules includes basically the modules that requires to be cleared from customs la. And non-core modules are the subsectors of the core modules that is required just by the customs. If I give an example, in the core modules we have the import, export and the transit, whereas in the non-core modules we have the post-clearance audit that is mainly pertaining to the customs control. The department says that the ECMS has cut down customs procedures from 10 to 5. ECMS, any clearing and forwarding agent that has been authorized by the traders, they can submit their declaration online through ECMS la. They do not have to visit the customs area or the RRCOs at the border to submit the declaration. Apart from reducing time and cost associated with customs clearance processes, the ECMS is also expected to increase the accuracy and efficiency of customs procedures. The system will also help reduce the risk of fraud or smuggling and improve compliance with customs regulations. The first step for ECMS registration is for individuals and businesses to update their profile on Revenue Administration Management Information System or RAMIS. Samten Dolkar, BBS News. Electric fencing and trenches are proving to be an effective solution to ward off elephants at Dargethang village in Sarpang. The village in Shompangkha Gewog, which used to be often frequented by elephants, is seeing a lesser number of tuskers straying into settlements, thanks to the trenches dug alongside electric fences. After the measures were adopted, only one elephant intruded into the village, which damaged a shop. Works to install the electric fencing and digging of the trenches started from April 2022 and were completed in May last year. With the thick bushes covering the trenches, they are hardly visible now. The electric fencing and the trenches extend across 4.5 kilometers of land. यो ट्रेन्चिङ र फेन्सिङ हुन कारणले गर्दा अलिक फाइदा छ sir. With trenches and electric fencing, we can keep the elephants away. Though elephants easily damage the electric fences and make their way into settlements, trenches make it difficult for them to enter and make it harder for them to flee. भाग्ने ठाउँ पनि उनीहरूको अप्ठ्यारो हुँदो रहेछ। त्यसले गर्दाखेरि हामीलाई फाइदा छ सर, छन् चाहिँ। In the past, elephant used to come to villages a few times, causing damages to houses and crops. But since electric fencing and trenches facilities were put in place, elephants coming to villages has reduced to as low as three to four times in a year. ཧེ་མ་ཕྱདཔ་ད་ད་ལྟོ་འདི་ལོ་གཅིག་ནང་ལུ་ཚར་གསུམ་བཞི་དེ་ཅིག་ལས་བརྒལ་མ་ལྷོད་ཅི་ཞུ་ནི། पशुधन जनावर। There are still four routes where fences have been damaged through which the elephants enter the village. It will benefit us if these routes are walled and fenced properly. बिगार गरेको हो। The Mangmi said that in some parts of the village, Hume pipes and electric fences were damaged during monsoon, through which elephants enter the village. He said that the Gewog office will study the issue properly and come up with solutions. The project was carried out at a cost of 1.6 million ngultrum with financial support from the World Wildlife Fund. Around 165 households are benefited. For Karma Wangdi in Sarpang, this is Tashi Dekar for BBS News. The country is witnessing a steady decline in its sheep population, with an annual drop of approximately 5 to 6%. This is according to the National Sheep Farm in Bumthang. Factors contributing to the decline include dwindling profits and the persistent threat of wildlife, according to the officials at the center. One of the villages experiencing decline in the number of sheep is Jure in Chumey Gewog. Jure village has around eight households and most residents here rear sheep. But over the years, villagers have been grappling with wildlife predation, resulting in a significant reduction in their livestock. This shed once used to house around 30 sheep. The villagers here say that wild animals took all the sheep one night and ever since it has remained empty. ང་བཅས་འདི་ལུག་འདི་ལེགས་ཤོམ་སྦེ་ར་འཚོ་དོ། ལུག་གི་ We try our best to take care of the sheep, but it has been affected by wildlife predation. We lose at least one or two sheep to the wild animals every day. There used to be a time when we used to have around 30 to 40 sheep. Now we just have eight or nine. 40, 50, ད་བརྒྱད་དགུ་ཨ་ནེམ་ཅིག་ལས་ལྷོད་ཅི། Today, there are more than 80 sheep in Jure village. Villagers say some 2 years ago, there are more than 100 sheep. Likewise, the data collected by the National Sheep Farm reveals that the country saw a significant decrease of around 75% in the sheep population since the 1980s, with a notable 6% decline observed between 2021 and 2022 alone. ལུག་གསོ་སྐྱོང་འབདཝ་ད་ལུ་ལུག་གི་ནང་ལས་འོང་འབབ་འབད་ཅི་ལས་ལྷག། Currently, in sheep rearing, people cannot make much money apart from just selling wool. And sheep rearing requires labor, and you have to pay the laborers. So that's why the practice is diminishing. ཏེ་ཨ་ནི་སྦེ་མར་ཉམས་ཏེ་འགྱོ་མི་འདི་ཅིག་ཨ་ནི་ཨིན་པས་ཟེར་ལགས། Though the practice of sheep farming is declining, officials say that there are some people who show interest and ask for more sheep from the center. In order to continue preserving the practice of sheep rearing, the National Sheep Farm provides sheep and free training to farmers to equip them with the necessary skills. Things are better now because the government has provided us with sheep. ང་བཅས་ཀྱིས་སྦྱོང་བརྡར་ཉིནམ་དྲུག་འབད་མི་ཅིག་འབད་ཡི་ལགས། ཏེ་ང་བཅས་ The center provided us with a 6-day training on wool carding. They also trained us on how to shear wool with the machine, but it was a little difficult to learn. འབད་དོ་བ་ཡང་འབད་ཡི་ལགས། ཕར་འབད་དོ་བ་འདི་ཕར་དུམ་སྦེ་བཏང་འགྱོ་ཡི་ལགས། Moreover, the center emphasizes on the need to diversify products beyond weaving cloths like yatta and Bumthang matha. ཏེ་ང་བཅས་ཀྱིས་ཨ་ནི་ཡུ་ཊུབ་འདི་ཚུ་ནང་ལས་བལྟ་འབདཝ་ད་ལུ་ཏེ་ཌའི་ཕེལ་ཊིང་དང་ཝེཊ་ཕེལ་ཊིང་ཟེར། We have been searching online to find new products and that can be made from wool. There are processes like wet felting, dry felting, and different ways to knit wool that can be used to generate interesting products like clothes and toys. If you can take this idea to the farmers, that just might encourage people to keep rearing sheep. ཁོང་གིས་ལུག་གསོ་སྐྱོང་འདི་ཨ་ཙི་ཅིག་བདག་འཛིན་མེད་པས་ག་ཟེར་ལོ། Currently, there are around 10,000 sheep in Bhutan. Besides Bumthang, farmers in some parts of Samtse, Trongsa, Trashigang and Wangdue Phodrang rear sheep. For Karma Samten Wangda in Bumthang, Tshering Zam, BBS News. Winter vacation is a time when students in urban centers engage in various extracurricular activities. But for children in remote schools, they resign to their homes in service to their parents. The story is different this time around for 50 remote school students. They are in Thimphu as part of the Bhutan Football Federation's Bridge the Gap program. From football coaching to tournaments, the federation has arranged several programs to the remote students who are aged below 16. The students are from the Merak Primary School and Sakting Lower Secondary School in Trashigang, Tsamang Primary School in Mongar, Rangtse Primary School in Haa, and Sengden Lower Secondary School in Samtse. This is my first time visiting Thimphu, and I've learned many new knowledge. This is also a good time to make new friends. We also went on trips. After coming here, I have seen things that I have never seen before. We also went on exposure trips. I would like to participate again if given the opportunity. I have gained courage, and when I go back to school, I will share my experience with my friends. We do not get an opportunity like this at our place, so I am very happy that I got this chance. I would like to participate in such a program if given the opportunity. I am very happy that I could come to Thimphu. I also made new friends and learned new skills. I am thankful for this opportunity. འབྲུག་རྐང་རྩེད་ཚོགས་པ་གིས་འདི་བཟུམ་མའི་ལས་རིམ་ཕུལ་གནང་མི་དོན་ལུ། I would like to thank the federation for giving us an opportunity. By participating in this program, I got many new knowledge and also made new friends. ཐོབ་ཅི་ལགས། དེ་མ་ཚད་ཆ་རོགས་ཚུ་ཡང་གསརཔ་ལེ་ཤ་བཟོ་ཡི་ལགས། Through such a program, the Bhutan Football Federation hopes to change the lives of those living in remote villages through football. According to the federation, the program is an annual event that provides opportunities to students of five remote schools. The 5-day program ended today. This is Deki Lhazom for BBS News. That's all for this week. Thank you for watching. takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.